ནཱ་དུས་ཅི་འོངམ་མེན་ཟེར། མནོ་བསམ་རྒྱ་ཆེ་ས་ལས་སྦེ་བཏང་སྟེ་སྦེ། ད་དང་ང་བཅས་ར་ཁྱད་དུ་འཕགས་པའི་གི་རྒྱལཔོ་མ་འོངས་མངོན་གཟིགས་ཅན་མི་སེར་གྱི་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་ད་དུས་ཅི་ལས་འབད་ག་ལས་དགུང་ལོ་70བཞེས་སྦེ། ཏེ་ཨ་ནི་སེམས་ཁར་བཞག་ཅི་ལགས། ཏེ་དེ་གུ་ལུ་ད་རང་གི་མི་ཚེ་འདི་ནང་ལུ་རྒྱལ་ཁབ་ནང་ག་ནི་བ་རྩ་ཅན་གྱི་ཏེ་ཕྱག་ལཱ་གསརཔ་ཅིག་འགོ་བཙུགས་ཡི། དེའི་སྐོར་ལས་ང་བཅས་ར་མི་སེར་ཚུ་གིས་ལེགས་ཤོམ་སྦེ་ར་ཧ་གོ་ལགས། འགན་ཁུར་སྦོམ་ཨིན་པས་ལགས། ཕྱག་ལཱ་ལེ་ཤ་མཛད་དགོཔ་འདུག་ལགས། ཨ་ནི་སེམས་ཁར་བཞག་ཅི་ལགས། ཏེ་དེ་མ་ཚད་ང་རའི་རྒྱལཔོ་འབད་དེ་ད་དུས་ཅི་དང་སང་ཕོད་ཀྱི་བར་ན་ལས་ལོ་ཁལ་ལང་ནི་འབད་དོ་ལགས། ད་ད་ལས་ཕར་འགོ་བཟུང་ང་བཅས་ར་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ལགཔ་མཐུད་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་མནོ་བསམ་གཅིག་ཁར་བཏང་རྡོག་སྒྲིག་འབུངས་དང་ཤུགས་ག་དེ་དྲག་ར་ད་དམ་ཚིག་གི་ཐོག་ལས་སྦེ་ང་བཅས་ཕྱག་ལཱ་མཛད་དགོཔ་ལེ་ཤ་འདུག་ཟེར། ད་ཨ་ནི་བཟུམ་གྱི་དུས་སྐབས་ལུ་བབ་སྦེ་འབདཝ་ད་ང་བཅས་ར་ག་ར་ནཱ་བུམ་ཐང་ཟེར་བུམ་ཐང་ཟེརཝ་ད་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཨིན་པས་ལགས། ཀློང་ཆེན་གྱི་ཞབས་བཅགས་གནང་ནུག་པདྨ་གླིང་པ་གི་གདན་ས། དེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ། དེ་སྒང་སྡེ་པ་འཇིགས་མེད་རྣམ་རྒྱལ་གྱིས་ནཱ་དབང་འདུས་སྤྱི་གླིང་གི་གཟིམ་ཅུང་འདི་ལོ་168ཀྱི་ཧེ་མ་ནཱ་ཏེ་གཟིམ་ཅུང་ཏེ་གྲུབ་ནུག་ལགས། འབྲུག་རྒྱལ་དང་པ་ཨོ་རྒྱན་དབང་ཕྱུག་ཡང་སྐུ་འཁྲུངས་ས་ནཱ་ཨིན་པས་ལགས། ད་ཨ་ནི་ཚུ་ག་ར་སེམས་ཁར་བཞག་སྦེ་ཏེ་ང་བཅས་ར་ནཱ་བྱིན་རླབས་ཅན་གྱི་གནས་ནང་ལུ་ང་བཅས་ར་མི་སེར་དང་གཅིག་ཁར་སྦེ་ཏེ་དོ་རུང་ལོ་ལྟར་བཞིན་དུ་རྒྱལ་དབང་དུས་མཆོད་ཟེརཝ་ད་ལུ་ཏེ་ག་ནི་བ་རྩ་ཅན་གྱི་ཉིནམ་འདི་ཁར་རྒྱལ་བ་གོངམ་ཚུ་ལུ་ང་བཅས་ར་བཀའ་དྲིན་བསམ་མི་གི་ཉིནམ་ཨིན་ལགས། ད་ལས་ཕར་རང་གི་འགན་ཁུར་ཚུ་སེམས་ཁར་དྲན། ང་བཅས་ར་མི་སེར་གྱིས་འཕྲོ་མཐུད་དེ་སྦེ་ར་འཇིགས་སྣང་མེད་པར་ཕྱག་ལཱ་ཚུ་འཐུས་མ་ཤོར་བར་སྦེ་ང་བཅས་ཀྱིས་འགན་འབག་འོང་ཕྱག་ཞུ་འོང་རྡོག་སྒྲིལ་འོང་ཟེར་གྱི་དམ་བཅའ་ཕུལ་བའི་ཉིནམ་ཅིག་ཨིན་ལགས། ད་ཨ་ནི་སེམས་ཁར་བཞག་སྟེ་སྦེ་དུས་ཅི་རྒྱལ་དབང་དུས་མཆོད་འདི་ནཱ་བུམ་ཐང་བརྩི་སྲུང་ཞུ་གེ་ཟེར། ད་རྫོང་ཁག་21རྒེད་འོག་200གི་མི་སེར་ལ་ལུ་ཅིག་རྒྱང་མཐོང་ནང་མཇལ་དོ་འོང་། ལ་ལུ་ཅིག་རེ་ཌི་ཡོ་གི་ཐོག་ལས་སྦེ་ཉན་དོ་འོང་། ལ་ལུ་མོ་བཱའིལ་ཕོན་ད་ལྟོ་གདོང་ཁར་བཀལ་ཏེ་སྦེ་ག་ར་འགྱིམ་སྟེ་སྦེ་ཕར་རྟེན་འབྲེལ་ག་དེ་སྦེ་བརྩི་དེས་ག་གསུང་བཤད་ག་དེ་སྦེ་གནང་དེས་ག་ཟེར་མཇལ་དགོ་མནོ་སྟེ་སྦེ་དེ་སྦེ་བལྟ་མི་ཙང་ཙང་འོང་ལགས། ད་ག་ར་ང་བཅས་ཀྱི་སེམས་ཁར་དྲན་ཏེ་སྦེ་ཡོད་ཟེར་སླབ་ནི་ལགས། དེ་ནང་དེ་ཉིད་ལས་ང་བཅས་ར་གི་ཨ་ལུ་བུ་ཚུ་ཚུ་ཡང་ལ་ལུ་ཕྱིའི་རྒྱལ་ཁབ་དཔེ་ཆ་ལྷབ། ལ་ལུ་བར་སྐབས་ཅིག་འདི་ཕར་ཨོསི་ཊེ་ལི་ཡ་ལོ་ཡུ་ཨེསི་ལོ་མི་ཌལ་ཨིསཊ་ཇ་པཱན་ཨིན་ཌི་ཡ་ཐམས་ཅད་ཁ་ལས་ཕར་ལཱ་འབད་དེ་སྦེ་ཡོད། ད་རིས་ཀྱི་ཉིནམ་འདི་ཁར་ལུ་ཁྱེད་ག་ར་ང་བཅས་ཀྱི་སེམས་ཁར་དྲན་ཏེ་སྦེ་ར་ཡོད་ཟེར་སླབ་ནི་ལགས། ད་དུས་ཚོད་གང་མིན་འདུག་ལགས། ད་ང་ར་ཁ་ཐུག་ལས་འདི་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་བཅས་ར་མི་སེར་ལུ་ཏེ་ད་རིས་ཀྱི་ཕྱག་ལཱ་ཚུ་ནང་ལས་ག་ར་གིས་ཤེས་པ་ལགས། དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེར་ཇི་ཨེམ་སི་ཏེ་ཨ་ནི་ཕྱག་ལཱ་བསམ་གྱིས་མ་ཁྱབ་ཁག་ཆེ་ལགས། ཏེ་འགན་ཁུར་སྦོམ་མས་ལགས། ཏེ་ཨ་ནི་བཟུམ་གྱི་ལས་འགུལ་གསརཔ་འགོ་བཙུགས་པའི་འབདཝ་ད་བར་བར་ཆ་རེ་ང་བཅས་ར་མི་སེར་ཚུ་ལུ་གནས་ཚུལ་ཕབ་དགོ་ལགས། ད་ང་ར་གིས་མི་སེར་ཚུ་ལུ་དུས་ཅི་ལོ་གཅིག་གི་ལཱ་ཚུ་ག་དེ་སྦེ་འགྱོ་ཡི་ཟེར་སླབ་པ་ཅིན་ཏེ་ཁྱེད་ར་གིས་ཤེས་ལགས། ང་བཅས་ར་མི་སེར་གྱིས་ཏེ་ད་རིས་འགན་ཁུར་ཚུ་ཧ་གོ་ཡི། ཚ་གྱང་ལང་ཤེས། ཏེ་ག་ར་གིས་ཧིང་ལས་ར་ང་བཅས་ར་རྒྱུ་དང་ ཤུགས་ཅིག་བཏོན་མ་ཚུགས་ཏེ་ར་འབད་རུང་ང་བཅས་ར་གིས་འབུངས་ཅིག་ཕུལ་གེ་ཟེར། ད་ག་དེ་དྲག་དྲག་དེ་ནང་ལུ་ཏེ་བཅའ་མར་གཏོགས་ཏེ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ལོགས་སུ་སྦེ་བཟོ་བཀའ་དྲིན་བསྐྱང་གནང་ཟེར། We want to volunteer ཟེར། We want to take this responsibility. We want to, in any way possible, deliver our service. Allow us to support this very important project ཟེར་ཨ་ནི་སླབ་མཐོང་མི་ག་ལས་ཏེ་ང་ར་ཁ་ཐུག་ལས་དེ་སྦེ་འདི་འབད་ཚུགས། ད་ང་བཅས་ཉིནམ་གཅིག་ནང་འཁོད་སྦེ་འདི་བཟོ་མ་ཚུགས་ཏེ་ར་འབད་རུང་དེ་གི་ལོགས་སུ་སྦེ་ཟླཝ་གཉིས་གསུམ་ཚུ་བར་ན་ས་སྟོང་ཅིག་བཞག་སྟེ་མར་རོགས་ཕྱག་ཞུ་དགོ་མནོ་མི་ཚུ་ལུ་ཁས་བླངས་པ་ཏི་རུ་རུ་སྦེ་ཐོན་འོང་། ཏེ་ཁོང་ལུ་འགན་སྤྲོད་སྦེ་མར་ལཱ་འབད་ཚུགསཔ་སྦེ་བཟོ་གེ་ཟེར། ད་དུས་ཅི་ལོ་གཅིག་ནང་ར་ཤོ་ཐེངས་ཚར་གསུམ། མི་ངོམ་17,000་ལྷགཔ་ཅིག་ག་ར་མར་ཕྱག་ཞུ་བར་ཐོན་ཡི་ལགས། རྗེ་བཙུན་དང་ང་བཅས་མ་བུ་ཚུ་མར་འདྲ་འདྲ་སྦེ་མི་སེར་དང་གཅིག་ཁར་ལཱ་འབད་བར་འགྱོཝ་ད་མི་རིམ་བསྟུད་བཞི་བཞི་རེ་འདུག་ལགས། ཨ་རྒས་ཨང་རྒས་ཨཔ་ཨའི་ཨ་ལུ་བུ་ཚུ་ཚའོ་ཚ་བཞི། དགེ་སློང་དང་ཨ་ནེམ་ཆོས་སྒོར་ཞུགས་མི། རོགས་ཚོང་རྐྱབ་མི་ཚུ་གིས་བཟའ་ནི་འཐུང་ནི་ཇ་དང་ཉི་མ་གི་ལྟོ་ཨའིས་ཀྲིམ་ཅིག་ར་འབད་རུང་ཏེ་འབག་སྟེ་སྦེ་ཞལ་འདེབས་སྦེ་ཕུལ་དེས་ལགས། དེ་ལས་ཞི་གཡོགཔ་དང་དཔོན་ཁག་དམག་མི་བགྲེསཔ་ང་ར་འདི་ད་མ་ཆད་པར་ལོ་ལེ་ཤ་ཡར་སོ་ཡི་ལགས། ད་རིས་གཡུས་ཁ་ལས་མ་ཎི་བགྱང་ནི་བཞག་སྦེ་མར་ལུ་ཕྱག་ཞུ་བར་འོང་ནུག་ལགས། ང་ར་སློབ་དཔོན་བ་སོ་དཀརཔོ་མཇལཝ་ད་འདི་ང་ཧ་ར་ལས་ཡི་ལགས། འཇིགས་མེད་རྡོ་རྗེ་དབང་ཕྱུག་འབྲུག་རྒྱལ་གསུམ་པ་དགུང་ལོ་ཕྱག་ཞུ་མི་ལགས། ཨིན་རུང་ང་ར་གོ་དོ་བཟུམ་འབད་བ་ཅིན་སློབ་དཔོན་བ་སོ་དཀརཔོ་གིས་བཞུགས་མ་བཏུབ་པར་ཝའི་རོགས་ཨ་ལུ་ཚུ་བཟུམ་སྦེ་ང་ར་མར་ཕྱག་ཞུ་བར་འགྱོ་ནི། འདི་གནམ་མེད་ས་མེད་རྒྱལ་ཁབ་ལུ་ཕན་ཐོགས་པའི་གི་ཕྱག་ལཱ་སྦོམ་ཅིག་མས། ད་ང་བཅས་ལོ་རྒས་སི་སི་ཁྱིམ་ནང་དེ་སྦེ་བཞག་མ་ད་པར་ཁྱོད་ང་ཡང་མར་བསྐྱལ་བྱིན་ན་ཝའི། ད་ང་འདི་གོཝ་ཙམ་ཅིག་གིས་ཝའི་ཏེ་གནམ་མེད་ས་མེད་མ་འདྲཝ་ཅིག་ཨིན། ཏེ་སློབ་དཔོན་ཕྱག་ཞུ་དགོ། ཏེ་མར་གདན་ཞུ་གེ་ཟེར་སློབ་དཔོན་བ་སོ་དཀརཔོ་མར་མཇལ་ལགས། ང་ལུ་ཡང་གསུངས་དེས་ལགས། ད་རྡོ་དང་ཤིང་ཅིག་ར་ལག་པ་གིས་འཐུ་བསྐྱལ་ཚུགས་རུང་ར་ང་ར་བསམ་རྫོགས་ནི་མས་ལགས། ང་བཅས་ཀྱིས་རྩ་འགེངས་པར་ཏེ་ནཱ་ཐོན་ཡི་ཟེར། ཏེ་ང་ར་གི་ཚོར་སྣང་ག་དེ་སྦེ་བྱུང་ཡི་ཟེར་བ་ཅིན་རང་འབད་རུང་ད་རྒྱལ་ཁབ་ལེ་ཤ་བསྐོར་ཏེ་སྦེ་ལྟོ་ཞིམ་ཏོང་ཏོ་ག་ཅི་བཟུམ་སྦེ་ཟ་ཡི་ཟེར་རུང་ར་མཐའ་མཇུག་ལུ་འདི་རང་གི་གཡུས་ཁར་ལོག་རང་གི་ཁྱིམ་ནང་ལུ་ཨའི་གིས་ལོ་ཕྱེད་གང་རྫ་ཆུང་འབད་མི་གི་ཇོ་ལ་འདི་འདྲ་ར་མེད་འདྲ་ལགས། ནམ་ར་འབད་རུང་དེ་ར་ཞིམ་ས། ནམ་ར་འབད་རུང་དེ་ར་ཚོས་ཡི་ལགས། ཏེ་རྒྱལ་ཁབ་ཀྱི་ཕྱག་ལཱ་འབད་རུང་ཅོག་ར་འཐདཔ་ལགས། སྲིད་བྱུས་ཅིག་བརྩམས། རྒྱུ་དངོས་ཅིག་བཏོན། རོགས་ལཱ་འབད་མི་ལུ་རྩིས་སྤྲོད་བཏང་། རྟིང་བདའ་སྒྲུང་གྲྭ་རེ་རྩིས་བདའ་རེ་བཏང་སྦེ་ཏེ་ཨ་ནེམ་ཅིག་ར་ཨིན་ལགས། དེ་འབདཝ་ད་ད་རིས་ནཱ་དགེ་ལེགས་ཕུག་ལུ་ལཱ་འབད་ཐངས་མཇལ་བ་ཅིན་མི་སེར་གྱི་དད་པ་དང་མོས་གུས་ཀྱི་ཐོག་ལས་སྦེ་ག་དེ་དྲག་དྲག་སྨོན་ལམ་བཏབ་ཕྱག་ཞུ་བར་འོངམ་ད་རང་གི་ཨའི་གི་ལྟོ་བཟུམ་སྦེ་བྱིན་རླབས་ར་མེད་འདྲ་ལགས། ཏེ་ཨ་ནི་ལུ་ང་ར་ཁ་ཐུག་ལས་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། དེ་ལས་གོང་འཕེལ་དངུལ་འཛིན་འགན་ལེན་ཟེར་Nation Building Bond ཟེར་མི་ཅིག་འགོ་བཙུགས་ཅི་པ་ལགས། ཨ་ནཱ་ལུ་ཡང་མི་སེར་ཆེ་འབྲིང་ཆུང་གསུམ་གྱིས་ག་ར་གིས་བཅའ་མར་གཏོགས་ནུག་ལགས། དེ་གུ་ལུ་ང་བཅས་ར་འབྲུག་པ་ཕྱི་རྒྱལ་ཁབ་ལཱ་འབད་སྡོད་མི་ཚུ་གིས་རོགས་དཀའཝ་སྤྱད་དེ་སྦེ་སྒྲུབ་སྒྲུབ་པའི་གི་མ་དངུལ་ཨིན་པས། ད་སྒྲུང་གྲྭ་ཅིག་ར་འབད་རུང་ཕུལ་དགོ་ཟེར་རྩ་འགེངས་མི་འདི་ལུ་ང་ར་ཡང་གནམ་མེད་ས་མེད་ངལ་རངས་ཡི་ལགས། ད་རིས་ང་བཅས་རྒྱལ་ཁབ་ཀྱི་ཕྱག་ལཱ་ནང་ལུ་མི་སེར་ཡོངས་ཀྱི་བློ་གཏད་དང་རྒྱབ་སྐྱོར་ཡོད་པའི་གི་རྟགས་ཨིན་ཟེར། དེ་ལས་རང་མར་དགེ་ལེགས་ཕུག་ལྷོད་པ་ཅིན་མི་གིས་ཧ་གོ་བ་ལགས། ང་བཅས་ཨ་ནེ་སྦེ་བལྟ་བ་ད་རོགས་མར་ས་མཐའ་ས་སྦེ་གསོལ་ཁྲི་གདན་ཏོག་ཏོ། སྒོ་ཡངས་ཏོག་ཏོ། ཞིང་དང་ནགས་ཚལ་གྱི་སྦུག་ལུ་དགའ་ར་དགའ་ས། དེ་འབདཝ་ད་དཔེར་ན་བུམ་ཐང་བཟུམ་ཅིག་སྦེ་བཞག་པ་ཅིན་རོགས་རྒྱལ་བ་གོངམ་ཚུ་གི་བཀའ་དྲིན་ལས་ལྷ་ཁང་དགོན་སྡེ་རྫོང་གཞིས་མཆོད་རྟེན་གནས་རྩ་ཆེ་དྲགས་ གཡུས་སྒོ་ཚུ་མཇལ་རུང་ར་རོགས་དང་ཕུ་ལས་ར་ཕྱག་འཚལ་ག་ནི་བ་འཇའ་ཆི་ཆི་སྦེ་འདུག། ད་ཨ་ནི་བཟུམ་འདི་མར་དགེ་ལེགས་ཕུག་ལུ་ཧེ་མ་ལས་ར་མེད་ལགས། ཏེ་ང་ར་ཁ་ཐུག་ལས་ད་བླམ་མཁནམ་ང་བཅས་ར་རྗེ་མཁན་པོ་གཞུང་གྲྭ་ཚང་སྤྲུལ་སྐུ་རིན་པོ་ཆེ་ཚུ་ལུ་འགྱོ་སྦེ་ད་ང་གོང་ལས་སླབ་ཅི་ལགས། ད་ནཱ་དགེ་ལེགས་ཕུག་གི་ས་གོ་འདི་སྟོངམ་སྦེ་མ་བཞག་པར་གནས་སྟངས་འདི་བསྒྱུར་ཏེ་སྦེ་རོགས་ལུ་བསྟུན་བཏུབ་སྦེ་བཟོ་དགོ་པས་ཟེར། ད་ཁྱེད་ཁ་ཐུག་ལས་འགན་ཅིག་འབག་སྟེ་སྦེ་ཕྱག་ཞུ་གནང་། ཁྱེད་སློབམ་ལེ་ཤ་འདུག། ཕྱི་རྒྱལ་ཁབ་སྦྱིན་བདག་སྦོམ་འདུག། རོགས་དད་པ་གི་ཐོག་ལས་སྦེ་རྒྱབ་སྐྱོར་ཧྲིལ་བུམ་སྦེ་ར་ཕུལ་འོང་། རྒྱུ་དངོས་འདི་ཕྱི་ལས་བཏོན་ཞིནམ་ད་ཁྱེད་བླམ་མཁནམ་ཚུ་གིས་སྦེ་ནཱ་ལུ་ཟངས་མདོག་དཔལ་རི་མཆོད་རྟེན་རྫོང་གཞིས་ག་ར་གི་ནང་པའི་གི་གདན་ས་འདི་ངལ་རངས་ཏོག་ཏོ་སྦེ་ཆགས་གནང་ཟེར། དུས་ཅི་ལས་ར་རོགས་གྲྭ་ཚང་འབད་རུང་འདྲ་སྤྲུལ་སྐུ་རིན་པོ་ཆེ་བླམ་མཁནམ་ཚུ་གིས་ཁས་བླངས་ཕུལ་ཡི་ལགས། ད་དོ་རུང་ང་ར་ཁ་ཐུག་ལས་གནས་ཚུལ་སྦེ་ཕབ་པ་ཅིན་དུས་ཅི་ལོ་གཅིག་ནང་ར་ཞུ་ཚིག་ཕུལ་མི་ཨེཔ་ལི་ཀེ་ཤཱནསི་30་ལྷགཔ་ཅིག་ཐོན་ཡི་ལགས། ག་ར་ལུ་གོ་སྐབས་གནང་པ་ཅིན་ལས་འགུལ་ཟེར་པྲོ་ཇེཀཊ་30་གདན་ས་30་ཆགས་ནི་ཨིན་ཟེར། ཏེ་ང་བཅས་ར་ཁ་ཐུག་ལས་ད་འོས་འབབ་དང་འཁྲིལ་ཏེ་སྦེ་ག་གྲ་སྒྲིག་འདུག་ག་ཞིབ་འཚོལ་གྱི་ལཱ་འདི་འགོ་བཙུགས། ད་དུས་ཅི་ར་ལས་འགུལ་14་འདི་ག་ར་ལུ་གནང་བ་བྱིན་ཚར་ཡི་ལགས། ད་དུས་ཅི་14་ཟེར་སླབ་ཨིན། སང་ཕོད་གཞེས་ཕོད་ལས་ལེ་ཤ་ལེ་ཤ་ཐོན་ནི་མས། ད་ཨ་ནི་14་གི་སྐོར་ལས་སླབ་པ་ཅིན་བྱ་རུང་ཁ་ཤོར་གྱི་མཆོད་རྟེན་ཕར་བལ་པོ་བཟུམ་སྦེ་ར་ཨིན་ལགས། ཆུ་ཚོད་སྒང་ལུ་དེ་འབདཝ་ད་ང་བཅས་ཀྱི་བྱ་རུང་ཁ་ཤོར་མཆོད་རྟེན་འདི་ཐོག་ཚད་མི་ཊར་80་ལྷགཔ་ཅིག་ཨིན་ལགས། རྡོ་རྗེ་གདན་གྱི་མཆོད་རྟེན། ཤམ་བྷ་ལ་གི་རྫོང་། དགེ་བསྙེན་གྱི་གནས་ཁང་། ཀུ་རུ་ཀུ་ལེ་གི་ལྷ་ཁང་། ཕུར་པའི་གི་ལྷ་ཁང་། སྒྲོལ་མའི་གི་ཞིང་བཀོད། བར་ཆད་ཀུན་སེལ་གྱི་མཆོད་རྟེན། ཇོ་བོ་བྱམས་པ་གི་ལྷ་ཁང་། འབྲུག་ཨོ་རྒྱན་བསམ་ཡས་གླིང་། བཀའ་འགྱུར་གྱི་ལྷ་ཁང་། སྐལ་བཟང་རྡོ་ནག་བཤད་སྒྲུབ་གླིང་། ཨོ་རྒྱན་ནོར་ལྷ་གི་ལྷ་ཁང་། ད་གུ་རུ་སྣང་སྲིད་ཟི་ལིང་གི་ལྷ་ཁང་། ད་ཨ་ནི་སྦེ་བཟོ་དགོ་མི་འདི་གནམ་ལོ་2029་ལས་ང་བཅས་མར་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་གྲུབ་ཨིན། གྲུབ་པའི་ཉིནམ་ལས་ར་ཕྱི་གི་མི་གསརཔ་ལེ་ཤ་ནཱ་ཐོན་འོང་། རང་རྒྱལ་ཁབ་ནང་ལུ་ལྷོདཔ་ད་དགེ་ལེགས་ཕུག་ཟེར་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཟེར། ལྷ་ཁང་དགོན་སྡེ་ཚུ་མཇལ། རྫོང་གཞིས་ཚུ་མཇལ། དེ་གི་བྱིན་རླབས་ཞུཝ་ད་མི་ཚུ་ཧ་ལས་ཚུགསཔ་སྦེ་ར་ངལ་རངསམ་སྦེ་བཟོ་ནི་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་ག་དེ་དྲག་དྲག་རྩ་འགེངས་ཏེ་སྦེ་ལཱ་འབད་དོ་ལགས། ཏེ་སྤྲུལ་སྐུ་རིན་པོ་ཆེ་ཚུ་ལུ་ད་རིས་ཁོང་ར་གིས་འགན་ཅིག་འབག་ཐེབས་ཅིག་ར་རྩ་འགེངས་ཏེ་སྦེ་ཕྱག་ཞུ་མི་འདི་གིས་ང་ར་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ལགས། ལྷག་པར་དུ་རོགས་ཕྱི་གི་གྲོགས་རམ་འབད་མི་རྒྱབ་སྐྱོར་ཕུལ་མི་ཚུ་ལས་ང་བཅས་མི་སེར་ཡོངས་ཀྱིས་ཁོང་ལུ་བཀའ་དྲིན་དགའ་ཚོར་ཡོད་ལགས། དོན་དཔལ་མཚུངས་ཟེར་འགོ་བཙུགས་ཡི་ལགས། དུས་ཅི་ལ་ལུ་གིས་མནོ་དོ་འོང་། ཨ་ནི་དཔལ་མཚུངས་ཟེར་མི་འདི་ག་ཅི་ཨིན་ན་ཟེར། ད་རིས་ལས་འགུལ་འདི་ཇི་ཨེམ་སི་འདི་ཧེ་མ་མ་མཛད་པའི་གི་ཕྱག་ལཱ་གསརཔ་ཅིག་ཨིན་ལགས། གསརཔ་འབད་ནི་འདི་གིས་ར་ཕྱི་གི་མཁས་མཆོག་རྒྱལ་ཁབ་མང་ཡོད་ལས་ཚུར་བཀུག་སྟེ་སྦེ་ང་བཅས་ཀྱི་གྲལ་ཁར་ལུ་ཚུར་ག་ར་ལུ་འགན་ཁུར་ཅིག་འབག་སྟེ་སྦེ་ད་ལྟོ་ལཱ་འདྲ་འདྲ་སྦེ་འབད་དོ་ལགས། ང་ར་གིས་སླབ་ཨིན་ལགས། དུས་གཏན་འཇགས་ར་ཕྱི་གི་མི་ལུ་བློ་གཏད་ནི་མི་འོང་ཟེར། ད་ལྟོ་ཁག་ཆེཝ་ད་ལུ་ང་བཅས་ཀྱིས་གདོང་ཁར་སྟོན་སྦེ་འབད་ཞིནམ་ད་ལཱ་བཀོལ་ནི་ར་མས། དེ་འབདཝ་ད་ང་བཅས་ར་གི་རིག་པ་གི་ཐོག་ལས་གནས་སྐབས་ཀྱི་ཐོག་ལས་སྦེ་མཐའ་མཇུག་ལུ་དམིགས་ཡུལ་འདི་ང་བཅས་ར་མི་སེར་གྱི་ལཱ་འདི་ཚུར་རྩིས་ལེན། རོགས་ཀྱི་འབད་ཐངས་བཅའ་ཐངས་ཚུ་ཧ་གོ། རབ་བྱུང་རོགས་བ་ཡང་དྲགཔ་སྦེ་འབད་ཚུགསཔ་སྦེ་བཟོ་ནི་འདི་གལ་ཆེ་ཟེར། ད་ཕྱི་གི་མཁས་མཆོག་ཚུ་ད་ལྟོ་ནཱ་འབྲུག་ལུ་ འཁྱིད་འོང་སྟེ་སྦེ་མར་ཇི་ཨེམ་སི་གི་ལཱ་འབདཝ་ད་ལུ་ཏེ་དཔལ་སྲུང་ཚུ་བཙུགས་ཞིནམ་ད་ཁོང་གི་གཟུགས་ཀྱི་གྱིབ་མ་བཟུམ་སྦེ་རྟིང་བདའ་སྟེ་སྦེ་ཁོང་གིས་ལཱ་ག་དེ་སྦེ་འབད་ན། གནས་སྐབས་ག་དེ་སྦེ་སྟོནམ་ཨིན་ན། སྟབས་མ་བདེཝ་ཚུ་ག་དེ་སྦེ་སེལ་དེས་ག། ཡུན་དུས་ག་ཅི་བཟུམ་ཅིག་འདུག་ག། འབད་ཐངས་བཅའ་ཐངས་ཚུ་ག་ར་ལེགས་ཤོམ་སྦེ་བལྟ་སྟེ་སྦེ་འབད་ཞིནམ་ད་ང་བཅས་དཔལ་སྲུངཔ་ཚུ་ལུ་འགན་ཁུར་སྤྲོད་དེ་སྦེ་ཁོང་ལས་སྦྱང་ཟེར། ཤུལ་མ་ཁྱེད་ཀྱི་ལཱ་ཚུར་རྩིས་ལེན་ཟེར། ལོག་ཤུལ་མ་ང་བཅས་ཀྱིས་ཁྱེད་ལུ་བློ་གཏད་ཚུགསཔ་སྦེ་ཁྱེད་ཀྱིས་རྡོབ་སྒྲིལ་ཚུགསཔ་སྦེ་ཁྱེད་ཀྱིས་འཐུས་མ་ཤོར་བའི་ཕྱག་ཞུ་དགོཔ་འདི་གལ་ཆེ་ཟེར། ཏེ་ད་དཔལ་སྲུང་ཟེར་འགོ་བཙུགསཔ་ད་ལུ་ང་བཅས་ར་གི་གྲལ་ཁ་ལས་ལེགས་ཤོམ་དང་སྒྲིང་སྒྲིང་ན་གཞོན་ཚུ་ག་ར་ག་གིས་སྟོན་བྱིན་དགོཔ་མིན་འདུག། སླབ་དགོཔ་མིན་འདུག། ཁོང་ར་གིས་ར་སེམས་ཀྱིས་ཚོར་ཏེ་སྦེ་ཕྱག་ཞུ་ནི་མར་ལུ་གོ་སྐབས་སྦོམ་མས། ང་བཅས་ཁས་བླངས་པ་སྦེ་ཏེ་མར་འགྱོ་ནི་ཟེར་གྱངས་ཁ་མ་ཆོདཔ་སྦེ་མར་དགེ་ལེགས་ཕུག་ཐོན་ནུག་ལགས། ཏེ་ཨ་ནི་ལུ་བལྟ་སྟེ་ང་ན་གཞོན་ཚུ་ལུ་ངལ་རངས་སྦོམ་སྦེ་ར་ཡོད། ཨ་ནི་བཟུམ་མཇལཝ་ད་ང་བློ་བདེ་བ་ལགས། སེམས་དགའ་སེམས་བག་ཆགས་སྦེ་ས། དེ་མར་གནམ་གྲུ་ཐང་འདི་དྲོ་པ་ཟེར་མིན་འདུག། ཕྱི་རུ་ཟེར་མིན་འདུག། མི་མང་ཞག་མ་ཉལ་བར་རྒྱུན་མ་ཆད་པར་སྦེ་ལཱ་འབད་དེ་ལགས། མར་ལཱ་འབད་མི་ཚུ་ལུ་ང་སླབ་དོ་ལགས། ཨ་ནི་ས་དང་རྡོ་གི་ལཱ་མེན་མས། ཨ་ནི་ཚོགས་བསགས་པའི་གི་ལཱ་ཨིན། ལས་དང་དེ་དགེ་བ་སྦོམ་ཤོས་ར་ཁྱོད་ར་ནཱ་ཕྱག་ཞུ་ཚུགས་ནི་ཨིན་ཟེར། ཏེ་ང་ཁོང་ལུ་གོ་བ་སྤྲོད་དོ་ལགས། དེ་སྔ་ཕུན་ཚོགས་གླིང་ཐིམ་ཕུག་ཟེར་གཞུང་ལམ་འགོ་ཐོག་རྒྱལཔོ་ཞིང་ཕུད་པའི་གི་ངོ་སྒང་ལུ་རྩ་འགེངས་ཏེ་སྦེ་ང་བཅས་ཕམ་ཚུ་གིས་སྒྲུབ་ཅི་ལགས། ཨ་ནི་ལམ་ཕུད་རྡོག་གཅིག་ལས་བརྟེན་ཏེ་སྦེ་ང་བཅས་ར་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ཕྱག་ལཱ་འདི་ག་དེ་སྦེ་མཛད་གནང་ཚུགས་ཅི། དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་འདི་སྒྲིང་སྒྲིང་ག་དེ་སྦེ་བཟོ་ཡི། རོགས་ཀྱི་གདོང་ཁར་ངལ་རངས་ཏོག་ཏོ་སྦེ་ད་རིས་བཟུམ་ཅིག་ཁར་ལུ་བསྐྱལ་ཏེ་ལགས། ད་དང་ཕུ་གི་ལམ་ཅིག་ལུ་བློ་གཏད་དེ་སྦེ་མ་སྡོད་པར་མ་འོངས་པ་གི་མནོ་བསམ་བཏང་དགོ་པས་ལགས། ང་བཅས་ར་ཨ་ལུ་བུ་ཚུ་གི་ངོ་སྒང་ལུ་ལམ་གསརཔ་སྟོན་ནི་འདི་གལ་ཆེ། ཨ་ནི་ལམ་འདི་ནཱ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཨེར་པོརཊ་ལས་སྦེ་ཐོན་འོང་ཟེར། ད་ཁྱེད་ནཱ་ཕྱག་ཞུ་མི་ཚུ་གིས་སེམས་ཁར་བཞག་ན། ལོག་ཤུལ་མ་རྒྱལ་ཁབ་སྒྲིང་སྒྲིང་ཐལ་མི་སེར་ཡར་རྒྱས་བཏང་། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་འདི་གོང་ལས་གོང་དུ་འཕེལཝ་ད་ལུ་ཁྱེད་ཀྱིས་ད་རིས་ལཱ་འདི་ཟངས་མདོག་དཔལ་རི་ཁྲི་གཅིག་ལྷགཔ་གཞན་དང་དབྱེ་བ་ག་ནི་ཡང་མེད་ཟེར། ཁྱེད་ཕྱག་ལེགས་ཤོམ་སྦེ་ཞུ་ཟེར་སླབ་དོ་ལགས། ད་འདི་གནམ་གྲུ་ཐང་གསརཔ་འདི་ཨིན་པས། གནམ་ལོ་2029ལུ་གྲུང་། དེ་འབདཝ་ད་དུས་ཚོད་ཁྱེད་གོ་གོ་འོང་། མར་དགེ་ལེགས་ཕུག་གནམ་གྲུ་ཐང་ཆུང་ཀུ་ཅིག་ལས་བརྒལ་མེད། ཨ་ནི་འདི་ཚབ་ཚ་རི་རི་སྦེ་གནམ་གྲུ་ཆུང་ཀུ་ཅིག་ལས་བརྒལ་གཡོག་བཀོལ་མ་ཚུགས་རུང་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར་བཟོ་ད། མར་ཀོལ་ཀ་ཏ་ལས་འཕུར་ནི་འགོ་བཙུགས། ད་གཞན་ཁ་ལས་ཕར་ཡང་ལམ་གསརཔ་སྟོན་འོང་། ད་ཨ་ནི་བཟུམ་དུས་ཅི་ར་ག་ཅི་སྦེ་མཛདཔ་ཨིན་ན་ཟེར་མནོ་བ་ཅིན་དེ་གི་དོན་དག་སྦོམ་ཡོད་ལགས། ད་སང་ཕོད་ལས་ར་ཕྱི་གི་ཀམ་པ་ནི་ལེགས་ཤོམ་གདམ་ཁ་རྐྱབ་རྐྱབ་ཚུ་མར་དགེ་ལེགས་ཕུག་ལུ་ཡིག་ཚང་ཆགས་ནི་ལགས། དགེ་ལེགས་ཕུག་ཁྲོམ་གསརཔ་འདི་འབྲུག་གི་འབྲུག་གི་དང་ལེགས་ཤོམ་སྦེ་ར་གྲུང་པ་ལགས། དེ་འབདཝ་ད་ཁྲོམ་རྙིངམ་འདི་མཇལ་ནི་མི་འོང་ལགས། མར་བིལ་ཌིང་མང་རབས་ཅིག་ཡོད་ལགས། ང་ར་གིས་མཇལཝ་ད་འདི་ས་གོ་འདི་ལེགས་པས་ལགས། གཙང་པས་ལགས། འདི་ད་ལྟོ་ཁྲལ་ར་འདི་བཏུབ་ར་བཏུབ་ལགས། ད་ཕྱི་གི་ཀམ་པ་ནི་ཚུ་ང་བཅས་ཁ་སླབ་ཞིནམ་ད་ཁོང་ག་ར་སང་ལངས་ཏེ་སྦེ་སང་ཕོད་ལས་ར་མར་ཡིག་ཚང་ཆགས་ནི་ཟེར་མས་ལགས། ཏེ་ཁོང་ལུ་སྟབས་བདེ་ཏོག་ཏོ་བཟོ་དགོ་པས་ལགས། ཡར་མར་རྐྱབ་སྟེ་སྦེ་མེན་པར་རོགས་ཀོལ་ཀ་ཏ་ལས་འབད་རུང་གཞན་ཁ་ལས་ལྡི་ལི་ལས་འབད་རུང་ཁོང་ར་གི་ཁྱིམ་ནང་ལས་ནཱ་དགེ་ལེགས་ཕུག་ལུ་ ལང་ཐེངས་གཅིག་ལྷོད་ཚུགསཔ་སྦེ་བཟོ་དགོ་པས་ལགས། ཨ་ནི་ཁག་ཆེ་ལགས། དེ་མར་ལྷོདཔ་ད་ལུ་ཡིག་ཚང་ཆ་འོང་། ཡིག་ཚང་གི་ས་གོ་དགོ་པས། ཏེ་སང་ཕོད་ར་ང་བཅས་ཤོག་དང་པ་ནང་ལུ་ད་ལྟོ་ཡོད་པའི་ཆ་ར་ཤེས་པ་ལགས། བིལ་ཌིང་70ལྷགཔ་ཅིག་ག་ར་ལེགས་བཅོས་འབད་ནི་ཟེར། ཨེན་ཏ་ཡང་ག་ར་སྤོ་དགོ་པས་ལགས། ཤེལ་ཁྲམ་དང་སྒོ་སྒྲིག་ཆབ་གསང་ནང་ཁ་ག་ར་སོར། ཤུལ་མ་ང་བཅས་ལཱ་ཚརཝ་ད་ལོག་དགེ་ལེགས་ཕུག་ཧེ་མ་གི་ཁྲོམ་འདི་ག་དེ་སྦེ་འདུག་ག་ཟེརཝ་ད་ཕྱི་གི་བཟོ་བཀོད་འདི་ང་བཅས་ར་འབྲུག་པའི་ལུགས་སྲོལ་སྦེ་ག་ནི་བ་ངལ་རངས་ཏོག་ཏོ། དེ་འབདཝ་ད་ནང་ན་གི་ས་གོ་འདི་ཕྱི་རྒྱལ་ཁབ་དང་དབྱེ་བ་ག་ནི་མེདཔ་སྦེ་བཟོ་སྟེ་སྦེ། ད་ཨ་ནི་བཟུམ་ཡིག་ཚང་གི་སྐོར་ལས་སླབ་པ་ཅིན་ང་བཅས་ར་ཕར་ཞུ་ཚིག་ཕུལ་མི་ཨེཔ་ལི་ཀེ་ཤཱན་འོང་མི་འདི་50ལྷགཔ་སྦེ་ཡོད་ལགས། དུས་ཅི་ར་ཉིནམ་གཅིག་བ་ཉིནམ་གཅིག་གྱངས་ཁ་མངམ་སྦེ་འོང་མས། ཞིབ་འཚོལ་འབད་འབད་གདམ་ཁ་རྐྱབ་ས་མི་སང་ཕོད་ཀྱི་དོན་དག་ལས་ད་ལྟོ་28ཡོད་ལགས། དོ་རུང་33འདི་མཁས་མཆོག་བཙུགས་ཏེ་སྦེ་ལེགས་ཤོམ་སྦེ་ར་བལྟ་དོ་ལགས། ད་ཁོང་ཨ་ནི་ཡིག་ཚང་ཚུ་འོངམ་ད་ལུ་ཁོང་ར་གི་མཁས་མཆོག་ད་ལཱ་འབད་མི་མི་ལེ་ཤ་འཁྱིད་དེ་འོང་ལགས། དེ་མ་ཚད་ལཱ་འབད་མི་གི་གྲལ་ཁ་ལས་ཕྱེད་ཀ་ཅིག་ང་བཅས་ཀྱི་ཨ་ལུ་བུ་ཚུ་ཚུ་ཚུར་འཐེན་ཏེ་སྦེ་འབད་ཞིནམ་ད་ཁོང་གིས་སྦེ་གཡོག་བཀོལ་འོང་། ཨ་ནི་ང་བཅས་ཨ་ལུ་བུ་ཚུ་ཚུ་ལུ་ལཱ་གཡོག་གི་གོ་སྐབས་རྒྱ་ཆེ་ས་ལས་སྦེ་ཐོབ་ནི་མས། དེ་ཨ་ལུ་ཚུ་ད་ལཱ་ལེགས་ཤོམ་ཨིན་པའི་གུ་ལུ་ཏོ་ལོབ་འདི་སྦོམ་མས་ལགས། དེ་འབདཝ་ད་ང་འདི་ཏོ་ལོབ་ལུ་བལྟ་སྟེ་སྦེ་ལཱ་འབདཝ་མེན། ང་ར་གིས་མཇལཝ་ད་འདི་ང་བཅས་ཨ་ལུ་བུ་ཚུ་ཚུ་ཡོན་ཏན་ལེགས་ཤོམ་སྦེ་སྒྲུབ་ཚུགས་ནི་མས་ལགས། ཏེ་ཨ་ནི་ལས་བརྟེན་ཕྱི་རྒྱལ་ཁབ་ཟེར་བལྟ་སྟེ་སྦེ་མ་སྡོད་པར་རང་གི་རྒྱལ་ཁབ་དང་ཕྱི་རྒྱལ་ཁབ་ཀྱི་ལཱ་འདི་འབྲུག་རྒྱུད་དང་ས་སྟོང་ཚུ་བསུབ། ཕྱི་དང་དབྱེ་བ་ག་ནི་མེདཔ་སྦེ་བཟོ་ཚུགས་ནི་མས་ལགས། ཏེ་ཨ་ནི་བཟུམ་གྱི་ཕྱག་ལཱ་ཚུ་ཏེ་ག་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས་ལགས། ནཱ་འབྲུག་ལུ་བྱིན་རླབས་ཅན་གྱི་བལ་ཡུལ་ཟེར་སླབ་ད་ཏེ་ང་ར་གིས་ག་དེ་སྦེ་མཇལཝ་མས་ཟེར་བ་ཅིན་རྒྱལ་ཡོངས་དམིགས་ཡུལ་ཚུ་གཙོ་བཏོན་ཏེ་སྦེ་ཕྱག་ལཱ་མཛད་པའི་སྐབས་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་འོང་དེ་བཟུམ་ག་ཏེ་ང་མཇལ་ར་མ་མཇལ་ལགས། རྗེ་མཁན་པོས་དབུ་གཙོས་པའི་གི་འཕགས་པ་དགོན་སྡེ་གཞུང་གྲྭ་ཚང་ང་བཅས་ར་སྤྲུལ་སྐུ་རིན་པོ་ཆེ་བླམ་མཁན་ཆོས་སྐོར་ཞུ་མི་ཆོསཔ་ཅིག་འབད་རུང་ང་བཅས་ར་གི་ཕམ་རྒན་ཤོས་སྒང་ང་རྒན་ངེ་ཡོད་མི་ག་ར་གིས་ད་འབདན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ཚུ་ལེགས་ཤོམ་སྦེ་དམིགས་ཡུལ་ཚུ་དོན་འགྲུབ་བཅུག་ཅིག་ཟེར། རྒྱལ་ཁབ་ཀྱི་ཕྱག་ལཱ་མཛད་པའི་སྐབས་ལུ་རྐྱེན་བར་ཆད་ཐོན་མ་བཅུག་ཟེར། ཧེ་མ་བ་ལྷག་སྟེ་སྦེ་རྡོ་ཐབ་དང་རིམ་གྲོ་སྐུ་རིམ་ཚུ་མཛད་གནང་ཡི་ལགས། དེ་ང་བཅས་ར་མི་སེར་གྱི་དད་པ་དང་མོས་གུས་ཀྱི་ཐོག་ལས་ཆེ་འབྲིང་ཆུང་གསུམ་གྱི་ཕྱག་ཞུ་ནི་གི་མནོ་བསམ། དེ་འདི་གུ་ལུ་ད་རེས་བློན་ཆེན་གཞུང་སྐྱོང་མི་ཚེ་རིང་སྟོབས་རྒྱས་མས། དེ་ཁོ་ར་གི་དཔོན་ཁག་ད་རེས་ཆེ་མཐོ་ཅན་གྱི་འཐུས་མི་གཙུག་སྡེ་ཁག་ཡིག་ཚང་ས་གནས་གཞུང་གི་འགོ་ཁྲིད་དྲག་ཁག་གསུམ་གྱི་དམག་སྡེ་ལྷག་པར་དུ་ང་བཅས་ར་གི་ཞི་གཡོགཔ་ཡུན་རིང་ཡུན་སྲིང་ཅིག་གི་སེམས་ཀྱི་ཐེ་ཚོམ་ར་མ་ཆགས་པར་རྒྱབ་ལས་སྒྲིང་སྒྲི་སྦེ་རྒྱབ་སྐྱོར་རི་བོང་སྦེ་ཕུལ་ཡི། ད་ང་བཅས་ར་ད་རེས་ཀྱི་ཕྱག་ལཱ་གསརཔ་འདི་ཇི་ཨེམ་སི་འདི་ས་གོ་འདི་མར་ས་མཚམས་ཁར་ལྷོ་འབད་བ་ཅིན་ཨིན་ཌི་ཡ་ཨིན་པས། ད་ང་བཅས་ལུ་ཨིན་ཌི་ཡ་འདི་གནམ་མེད་ས་མེད་ཁག་ཆེ། ཨ་ནི་གི་ཐད་ཁར་ལྷོདཔ་ད་Government of India, the Prime Minister Modi གིས་ད་རེས་ ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་གྲོགས་རམ་དང་རྒྱབ་སྐྱོར་ཧྲིལ་བུམ་སྦེ་ཐེ་ཚོམ་མ་ཆགས་པར་ང་བཅས་ག་དེ་དྲག་དྲག་ཕུལ་འོང་ཟེར་ཁས་བླངས་འབད་དེ་ཡོད་ལགས། ད་ཨ་ནི་ཚུ་ལུ་ག་ར་མཇལ་སྦེ་འབདཝ་ད་ད་ང་ར་འདི་དུས་ཅི་གི་ལཱ་འདི་ལེགས་ཤོམ་ཡར་སོ་ཡི་ཟེར་སླབ་ནི་ལགས། སྟབས་མ་བདེཝ་མ་ཐོན། མནོ་མི་དང་འཁྲིལ་ཏེ་སྦེ་ར་མཛད་ཚུགས་ཅི། ང་བཅས་མི་སེར་སེམས་དགའ་དགོཔ་འདུག། ང་ར་བློ་བདེ་པག་པ་སྦེ་ར་ཡོད་ལགས། ད་འཕྲོ་མཐུད་དེ་སྦེ་དོ་རུང་སྒྲུང་འདྲ་ཅིག་སླབ་པ་ཅིན། ད་དུས་ཅི་ལས་འགོ་བཟུང་ང་བཅས་ར་དགའ་རུང་སྐྱོ་རུང་ལགས། ད་འབྲུག་ཕྱི་གི་མི་དང་ཕར་ཕར་ཆེ་ར་འབྲེལ་བ་འཐམ། ཡང་ལྟ་བཤལ་པ་ཟེར་ཊུ་རི་སིམ་པས་ཟེར། ཡང་རང་ཚོང་རྐྱབ་པར་རེ་འགྱོ། ཡང་ཕྱིའི་རྒྱལ་ཁབ་རེ་བཤལ། ལ་ལུ་དཔེ་ཆ་ལྷབ། ལ་ལུ་ལཱ་འབད་འབདཝ་ད་ཕྱི་གླིངཔ་དང་གཅིག་ཁར་བཤལ་ཐོ་གི་སྒང་ལས་བྷུ་ཊཱན་ཟེར། བྷུ་ཊཱན་ཨིན་པས་ཟེར། ད་མངམ་མངམ་ར་ཕྱི་གླིངཔ་ཚུ་གིས་འབྲུགཔ་ལུ་དྲིས་འོང་། ཝའི་ཁྱེད་ཇི་ཨེམ་སི་ཟེར་མི་ཅིག་འདུག། ཨ་ནི་ག་ཅི་གི་སྐོར་ལས་སྨོ་ཟེར། དྲི་བ་ལེ་ཤ་བཀོད་འོང་། ད་ཨ་ནི་འབད་ནི་འདི་གིས་ང་བཅས་ར་མི་སེར་གྱིས་འགན་ཁུར་ཐེབས་ཅིག་འབག་དགོ་ནི་མས་ལགས། རོགས་ཕྱི་གླིངཔ་གིས་དྲི་བ་ག་དེ་སྦེ་བཀོད་རུང་དོགས་པ་ག་དེ་སྦེ་ཟ་རུང་རང་གིས་ཕར་ལས་ནཱ་ལས་སྦེ་ལན་ལེགས་ཤོམ་སྦེ་འཇལ་ཚུགསཔ་སྦེ། གོ་བ་བརྡ་སྤྲོད་ཚུ་འཐུས་མ་ཤོར་བར་བྱིན་ཚུགསཔ་སྦེ་བཟོ་ནི་འདི་གལ་ཆེ་ལགས། ད་ང་ར་གི་ཁ་ཐུག་ལས་གོ་སྐབས་ཅིག་བཟུང་སྟེ་སྦེ་ཕྱི་གི་མི་དང་ང་གདོང་སྐོར་རྐྱབ་སྟེ་སྦེ་ཁ་སླབ་ད་ལུ་ཁོང་གིས་དྲི་བ་ང་ལུ་བཀོད་འོང་མས་ལགས། ངེའི་ཁ་ཐུག་ལས་ལན་ག་དེ་སྦེ་འཇལ་དོ་ག། ང་མདོར་བསྡུས་ཅིག་སྦེ་ང་མི་སེར་ཚུ་ལུ་ད་རིས་སླབ་གེ་ལགས། ད་དང་པ་ར་ཕྱི་གླིངཔ་ཚུ་གིས་དྲིཝ་མས་ལགས། ཨ་ནི་འབྲུག་རྒྱལ་ཁབ་ནང་ལུ་ད་རིས་ལས་འགུལ་གསརཔ་ཧེ་མ་མ་མཛད་མི་གཞན་དང་མ་འདྲཝ་ཅིག་ལག་ལེན་འཐབ་སྟེ་འགོ་བཙུགས་གནང་ནུག། ད་འདི་ག་ཅི་སྦེ་མཛདཔ་ཨིན་ན་ཟེར། Why? ཨ་ནི་དྲིཝ་མས་ལགས། ཏེ་ང་གིས་འདི་གོང་ལུ་སླབ་དོ་ལགས། འདི་འབྲུག་རྒྱལ་ཁབ་ཀྱི་དོན་དག་ལས་ཨིན། ང་བཅས་འབྲུག་པའི་མི་སེར་གྱི་དོན་དག་ལས་ཨིན། ལྟ་མ་རྒྱ་མཚོ་རྦ་ལམ་རྒྱལ་ཁབ་ཆུང་ཀུ་ལ་ཁ་ཚུ་རིལ་མ་གི་མ་ཅིག་ཐིམ་ནི་གི་གདོང་ཁར་ཡང་དཔག་དོ། ང་བཅས་མ་འོངས་པ་གི་དོན་དག་ལས་གྲ་སྒྲིག་འབད་ཡི། ཕྱི་གླིངཔ་ཚུ་ལུ་ཨ་ནི་སླབ་དོ་ལགས། ཏེ་འཕྲོ་མཐུད་དེ་སྦེ་ང་སླབ་དོ་ལགས། འབྲུག་རྒྱལ་ཁབ་ཀྱི་དོན་དག་ལས་འབད་ཡི་ཟེར་མི་འདི་ནཱ་འབྲུག་གི་བསྟན་པ་འདི་གཙང་ཏོག་ཏོ་ཡོད། མི་སེར་གྱི་བསམ་པ་འདི་བཟང་ར་བཟང་། འབྲུག་གི་ལམ་ལུགས་འདི་ཧ་ལས་སི་སི་ཨ་བི་ཀ་ཨིན། དེ་དང་སྦྲགས་ཏེ་སྦེ་ང་བཅས་ར་རྒྱལ་ཁབ་ཀྱི་ཞི་འཇམ་འདི་སྔར་བ་ལྷག་སྒྲིང་སྒྲིང་སྦེ་བཟོ་ཚུགསཔ་སྦེ་བཞག་ནི་འདི་གནམ་མེད་ས་མེད་གལ་ཆེ་ཟེར། So again, it is for our countries. We need to constantly work towards building a much stronger foundation ཟེར། དེ་ང་བཅས་ར་མི་སེར་གྱི་དོན་དག་ལས་ཨིན་ཟེར། མི་སེར་སྐྱིད་སྡུག་སེལ་དགོ། མི་སེར་གྱི་རེ་འདོད་འདི་དོན་འགྲུབ་ཚུགསཔ་སྦེ་བཟོ་དགོ། འཚོ་བའི་གནས་སྟངས་འདི་བདག་འཛིན་འཐབ་དགོ། མི་སེར་ཡར་རྒྱས་བཏང་དགོ། དེ་ནང་དེ་གཉིས་ལས་ཁག་ཆེ་ཤོས་ར་ང་བཅས་ར་ཨ་ལུ་བུ་ཚུ་ཚུ་མས། ཨ་ལུ་བུ་ཚུ་གི་ཤུལ་མ་གི་ལམ་དེ་བཟང་སྟེ་སྦེ་ཆུམ་རྐང་ཐང་དྲང་སྦོམ་མི་ཁྲི་ཚུད་ཟེར། རོགས་ཡོན་ཏན་ལས་ཅིག་འབད་རུང་ལྕོགས་གྲུབ་ལས་འབད་རུང་ག་དེ་དྲག་དྲག་སྒྲིང་སྒྲིང་བཟོ་དགོཔ་སྦེ་ཐོན་སོང་འདི་གིས་ང་བཅས་རྩ་འགེངས་ཏེ་སྦེ་ད་རིས་ལཱ་གསརཔ་འདི་འགོ་བཙུགསཔ་ཨིན་ཟེར་སླབ་དོ་ལགས། Then survival, survival of Bhutan. ཨ་ནི་འདི་ཕྱི་གླིངཔ་ཚུ་གིས་ཧ་གོ་ཡི་ལགས། སླབ་དགོཔ་སྦེ་མིན་འདུག། ཁོང་ལས་དྲན་གསོ་འབད་དོ། འཛམ་གླིང་གི་གནས་སྟངས་འདི་འགྱུར་དེས་མེན་ན། ག་བ་དྲག་སྦེ་ཁྱོད་ར་གིས་ཤེས། ཨ་ནི་བཟུམ་གྱི་དུས་སྐབས་ལུ་བབ་ད་ཨ་རྟག་བ་ལྷག་པའི་གི་ཉེན་ཁ་སྦོམ་སྦེ་ར་ཐོནམ་མས། ཆརཔ་ཕར་ཁ་རྐྱབ་སིབ་ཚུར་ཁ་ཚུར་ཁ་ཕོག་ཟེར། ང་བཅས་ཉམས་དགའ་བའི་སྐབས་ལུ་དུས་ཚོད་འཕྲོ་བརླག་མ་བཏང་པར་ང་བཅས་རྩ་འགེངས་ཏེ་སྦེ་རྒྱལ་ཁབ་འདི་ཐེབས་ར་སྒྲིང་སྒྲིང་བཟོ་དགོ་པས་ཟེར། ཏེ་ཨ་ནི་ཚུ་གི་དོན་ལུ་ཨིན་ཟེར་ཁོང་ཕྱི་གླིངཔ་ཚུ་ལུ་ཏེ་གོ་བ་སྤྲོདཔ་ཨིན་ལགས། དེ་ཁོང་ཕྱི་གླིངཔ་ཚུ་གིས་ཕར་ཕར་ཤ་ར་སླབ་མས། ཡོར་མེ་ཇེསི་ཊི་ཨ་ནི་འདི་ཁྱེད་ཀྱི་ལཱ་འདི་རོགས་གཞན་ཁར་བཟུམ་སྦེ་ཨ་ནི་མེ་ག་སི་ཊི་ཅིག་ནང་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་མི་SEZ ཅིག་ཏེ་ཁྱེད་ནཱ་ལག་ལེན་འཐབ་སྟེ་སྦེ་འགོ་བཙུགས་པས་ན་ཟེར་དྲིཝ་མས་ལགས། ཁོང་ལུ་སླབ་ནི་ང་བཅས་ར་ཁྲོམ་གཉིས་ལེ་ཤ་བཞག་སྟེ་གསརཔ་ག་ཅི་སྦེ་དེ་སྦེ་འབད་བ་ཅིན་ལག་ལེན་འཐབ་པ་ཟེར། ང་བཅས་ཐིམ་ཕུག་ཡོད། ཕུན་ཚོགས་གླིང་ཡོད། གཞན་ཁ་ལས་ཕར་ཡང་འདུག། དེ་ཚུན་ཚོད་ལག་ཐོག་རྐྱབ་ཉེན་ཁ་འབག་རྩ་འགེངས་དགོཔ་ཅིག་མ་མཐོང་སྟེ་གཉིས་འདི་ར་ལག་ལེན་འཐབ་ལེགས་བཅོས་འབད་སྦེ་བཞག་ད་པ་ཅིན་དེ་གིས་འཐུས་པས། དེ་མེན། རྒྱབ་ལས་དོན་དག་སྦོམ་ཡོད་ཟེར། ཏེ་ཁོང་དྲིཝ་མས། དེ་དོན་དག་ག་ཅི་སྨོ་ཟེར། ང་སླབ་ཨིན། ད་རེས་ནངས་པ་འཛམ་གླིང་ནང་ལུ་ནང་པའི་ཆོས་སྡེ་གི་རྒྱལ་ཁབ་ལེ་ཤ་ཅིག་ར་འདུག། དེ་འབདཝ་ད་དུས་ནམ་ཡང་མ་བརྗེད་མི་ག་ཅི་འདུག། ད་ལྟོ་ཚུན་ཚོད་ཀྱི་བར་ན་ག་ཏེ་མིན་འདུག། ཨ་ནི་ག་ཅི་སྨོ་ཟེར། ཨ་ནི་ནང་པའི་ཆོས་སྡེ་གི་གདན་ས་ཅིག་མིན་འདུག་ཟེར། ནང་པའི་ཆོས་སྡེ་གི་ཁྲོམ་ཟེར་མི་ཅིག་ཉག་ཅ་ཅིག་ག་ཏེ་མ་མཇལ་ཟེར། ཨ་ནི་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གཞི་བཙུགས་གནང་ནི་ཨིན་ཟེར། དེ་འབྲུག་རྒྱལ་ཁབ་ཀྱི་དོན་དག་ལས་རྐྱངམ་ཅིག་མེན། འཛམ་གླིང་གི་དོན་དག་ལས་ཨིན་ཟེར། ཨ་ནི་གི་ཐད་ཁར་ལྷོདཔ་ད་ང་བཅས་ཀྱིས་ཕྱག་ལཱ་མཛད་མཛད་ཚུགས་ཟེར་སླབ། མཛད་དགོ་པའི་ཡོད་བདེན་བདེན་ཨིན་ཟེར། ང་བཅས་ཀྱིས་ལྕོགས་ར་ལྕོགས་ཏེ་འགན་འབག་ཚུགས་ཟེར། ཏེ་ང་བཅས་ར་ནཱ་མཇལ་ད་ཤིག་ཏེ། སྔོན་གོང་ལས་ར་དེ་བཟུམ་མའི་གི་ཉམས་མྱོང་རིག་པ་ཤེས་ཚད་ལས་ཅིག་འབད་རུང་ག་ར་ཚངམ་སྦེ་ཡོད། ཏེ་ང་ཕྱི་གླིངཔ་ཚུ་ལུ་སླབ་དོ་བ་ལགས། We will build the first Buddhist city in the world, sir. We have all the preconditions, the ingredients. We have legacy. We have an identity. We have institutions that can help build this. We have experience. We have the talent. And we have an abundance of knowledge. But above all, we will build the first Buddhist city with love and devotions. ང་བཅས་ར་ནང་པའི་ཆོས་སྡེ་གི་གདན་ས་ཟེར་ཁྱབ་ད་ལུ་དད་པ་དང་མོས་གུས་དམ་ཚིག་གི་ཐོག་ལས་ང་བཅས་ར་རྒྱལ་བ་གོངམ་ཚུ་སེམས་ཁར་དྲན་ཏེ་ང་བཅས་འཐུས་མ་ཤོར་བར་ང་བཅས་ཀྱིས་ཕྱག་ཞུ་ཚུགས་ཟེར། ཨ་ནི་བཟུམ་གྱི་ཐད་ཁར་ཡོདཔ་ད་ཨ་ནི་འགན་ཁུར་འདི་ང་བཅས་ཀྱིས་འབག་ར་འབག་ཚུགས། ག་བ་དྲག་སྦེ་ང་བཅས་ཀྱིས་ར་འབད་ཚུགས་ཟེར། ཏེ་ཕྱི་གླིངཔ་ཚུ་ལུ་སླབ་དོ་ལགས། དེ་ཚེ་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་ངོ་སྒང་ལུ་རྒྱལ་སྤྱིའི་བདེ་མཆོག་འཛམ་གླིང་ཞི་བདེ་གི་སྨོན་ལམ་དང་ཀ་ལ་ཅཀ་ར་སྒང་མི་ག་ར་འཛོམས་མི་ག་ལས་བྱིན་རླབས་ག་དེ་ཅིག་མཇལ་ཡི་ཟེར། ཨ་ནི་འདི་ཚོད་མེད་ནང་གི་ཚྭ་བཟུམ་ཅིག་ཨིན། ད་ལྟོ་ཁྱེད་ཀྱིས་ཐམས་ཅད་ལས་བརྒལ་མ་མཇལ། ཤུལ་མ་ང་བཅས་ར་ནཱ་ཕྱག་ལཱ་འདི་ག་ར་ཚར་བའི་སྒང་ལས་ད་ལྟོ་རང་གི་སེམས་ཀྱིས་བདག་མ་བཟོད་མི་གི་བག་ཆགས་ཅིག་ང་བཅས་ཀྱིས་སྟོན་འོང་ཟེར། དེ་འཕྲོ་མཐུད་དེ་སྦེ་ང་ཕྱི་གླིངཔ་ཚུ་ལུ་སླབ་དོ་ལགས། ཁྱེད་ར་གིས་ཤེས་ཟེར། ཨེ་ཤི་ཡ་ཟེར་མི་འདི་ཤུགས་བཏགས་དོ་ཟེར། ང་བཅས་འབྲུག་རྒྱལ་ཁབ་ཀྱི་བྱང་ཁ་ཐུག་དང་ལྷོ་ཁ་ཐུག་མཇལ་བ་ཅིན་ཨིན་ཌི་ཡ་དང་ཅའི་ན་ཨིན་པས་ལགས། ད་ང་ཕྱི་གླིངཔ་ཚུ་ལུ་སླབ་དོ། That is 36% of the world's population. They're superpowers. Two of the fastest growing economies in the world. པ་པ་པ་པ། ང་བཅས་ག་ཏེ་བལྟ་མི་དགོ་པས། རང་སྡོད་ས་གི་ལུང་ཕྱོགས་འདི་ར་ད་ལྟོ་གནམ་མེད་ས་མེད་སྒྲིང་སྒྲིང་ཐལ་ག་ཨིན་ཟེར། ཕྱི་གི་ཀམ་པ་ནི་ཚུ་རྒྱལ་ཁབ་ཕྱུགཔོ་ཚུ་མི་ཕྱུགཔོ་ཚུ་ ག་ར་ཚོང་རྐྱབ་དགོ་མནོ། གོ་སྐབས་བཟུང་དགོ་མནོ། དེ་འབདཝ་ད་ལམ་འཚོལ་མ་ཐོབ་པར་སྦེ་མིག་ཏོ་འདི་ནཱ་ཨེ་ཤི་ཡ་ཁ་ཐུག་འགྱིམ་དེས་ལགས། ཏེ་ང་ཕྱི་གླིངཔ་ཚུ་ལུ་སླབ་དོ། ཨ་ནི་ཇི་ཨེམ་སི་ཟེར་མི་འདི་ཚོང་རྐྱབ་སའི་གི་ས་གོ། ཚོང་སྒྲིག་སའི་གི་ས་གོ། རོགས་ཁོང་ར་ཁྲིམས་ལུ་གནས་ཏེ་སྦེ་བློ་གཏད་དེ་སྦེ་གན་རྒྱ་ཅིག་བཟོ་དགོ་རུང་ཡང་ཁོང་ར་ནང་དུ་མ་འགྲིགཔ་རེ་ཐོན་རྒྱབ་ད་ལུ་སྡེ་བཟང་དགོ་རུང་ཡང་ཁོང་ར་གི་རྒྱུ་དངོས་ག་དེ་ཅིག་འབག་སྟེ་སྦེ་ནཱ་བདག་འཛིན་འཐབ་དགོ་རུང་ག་བ་ལྷག་སྒྲིང་སྒྲི་སྦེ་ང་བཅས་ནཱ་ལུ་གདན་ས་ཆགས་འོང་ཟེར། ད་ཨ་ནི་ཁོང་ལུ་སླབ་དོ་ལགས། That Asia holds the future. And we will build the gateway to Asia. In a very modest and humble manner, we would like to make a small contribution in unlocking the vast potential that exists in our region. But that requires an infrastructure to be built around it. We will build this center in GMC ཟེར། ཏེ་ཨ་ནི་ཕྱི་གླིངཔ་ཚུ་ལུ་སླབ་དོ་ལགས། ཏེ་ཁོང་ལུ་སླབ་དོ་ལགས། But we will make sure that this financial instrument foundation will be built based on integrity, trust, loyalty, and above all, security. དེ་ཕྱི་གླིངཔ་ཚུ་ལུ་སླབ་དོ་ལགས། ཏེ་དེ་འབདཝ་ད་ང་བཅས་རོགས་འབད་དེ་ཟེར་དཔྱད་བལྟ་སྟེ་སྦེ་ང་བཅས་མི་འབད། We're going to be very mindful of that. ཁོང་ཕར་གཞན་ཁ་ལས་ཕར་ཨ་ནི་སྦེ་འབད་དེ་སྨོ། ཨ་ནི་ལས་བརྟེན་ཏེ་ཁོང་གནམ་མེད་ས་མེད་ལེགས་ཤོམ་འགྱོ་དེ་སྨོ། ཏེ་ཁོང་དཔྱད་བལྟ་གེ་ཟེར་ང་བཅས་དཔྱད་མི་བལྟ་ཟེར། ད་ནང་པའི་ཆོས་སྡེ་གི་གདན་ས་མས། རྒྱལ་དབང་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གནས་དགོ། ཕྱི་གི་མི་གིས་མིག་གིས་མཐོང་རྣ་བ་གིས་གོ་ག་ར་འབྲུག་ཟེར་བྷུ་ཊཱན་ཟེར་བྷུ་ཊ་ནི་ཟེར་ཡིད་ཆེས་དང་དཔའ་ཉམས་བསྐྱེད་མི་འདི་ང་བཅས་ར་འབྲུགཔ་ཚུ་གི་སྤྱོད་ལམ་འདི་མི་འདྲ་ཟེར། འབྲུགཔ་བསམ་པ་བཟང་ཟེར། འབྲུགཔ་འབད་བཞག་ལེགས་ཟེར། སྒྲིག་ལམ་ཆོས་གསུམ་ཐ་དམ་ཚིག་ལས་རྒྱུ་འབྲས་ག་ཅི་ལས་ཅིག་འབད་རུང་བྱ་བ་སྤྱོད་ལམ་འདི་མ་འདྲཝ་སྦེ་ཡོད་ཟེར། རོགས་ཀྱིས་སླབ་མཐོང་པ་ཅིན་ཁ་དང་ལགཔ་རྟགས་མཐུན་ཏེ་སྦེ་ནཱ་ད་རིས་ཇི་ཨེམ་སི་གི་གདན་ས་ཆགསཔ་ད་ལུ་ཨ་ཙི་ཙི་མ་འདྲཝ་སྦེ་རོགས་བ་ལེགསཔ་སྦེ་བཟོ་ནི་འདི་གལ་ཆེ་ལགས། ཏེ་ཨ་ནི་ཕྱི་གླིངཔ་ཚུ་ལུ་ཨ་རྟག་ར་སླབ་ཨིན། GMC will stand as a center grounded in integrity, trust, generosity, and compassion, where purpose matters as much as profit or productivity ཟེར། ཨ་ནི་སླབ་དོ་ལགས། དེ་ཕྱི་གླིངཔ་ཚུ་གིས་པ་པ་ཅིག་རེ་སླབ་མས་ལགས། ཝའི་ཁྱེད་རྒྱལ་ཁབ་འདི་ཆུང་ཀུ་ལཱ་ཁག་ཨིན་པས། རོགས་རྒྱལ་ཁབ་སྦོམ་ཚུ་གི་གྲལ་ཁར་ལུ་ག་དེ་སྦེ་འབད་ཚུགས་ཟེར། ཏེ་ཨ་ནི་ག་ཡང་ང་སླབ་ནི་ཡོད། ཨིན་ཁྱེད་སླབ་མི་འདི་བདེན། རོགས་རྒྱལ་ཁབ་སྦོམ་ཚུ་འདི་རྒྱུ་སྟོབས་དང་མི་སྟོབས་འདུག་སྨོ། ང་བཅས་དང་ཁྱེད་གནམ་དང་ས་གི་ཁྱད་པར་ཨིན་པས། ཨིན་དེ་ར་འབད་རུང་ད་ད་རིས་ཀྱི་ཕྱག་ལཱ་གི་ཐད་ཁར་ལྷོདཔ་ད་རོགས་བ་ཡང་ང་བཅས་དྲག་སྦེ་ཐོན་འོང་ཟེར། ཏེ་ཕྱི་གླིངཔ་ཚུ་གིས་ག་དེ་སྦེ་ཟེར། ང་སླབ་ནི་རོགས་རྒྱལ་ཁབ་སྦོམ་ཚུ་སྟབས་མ་བདེཝ་སྦོམ་འདུག་པ་ཟེར། ཏེ་ནཱ་ད་རིས་འདི་ངེའི་ཁ་ཐུག་ལས་རྒྱས་ཤིང་རྒྱས་པ་སྦེ་སླབ་པས་མི་ཚུགས་པས། སླབ་ད་པ་ཅིན་རོགས་ལུ་ཁ་བཏང་དོ་བཟུམ་སྦེ་ཐོན་འོང་ཟེར། དེ་འབདཝ་ད་སྟབས་མ་བདེཝ་ལེ་ཤ་འདུག་ལགས། ཏེ་ཕྱི་གླིངཔ་ཚུ་ལུ་སླབ་ཨིན་ལགས། རྒྱལ་ཁབ་སྦོམ་ཚུ་རོགས་ལཱ་འབདཝ་ད་དུང་དཀར་འབུཔ་བཟུམ་སྦེ་ཧིང་ཟུག་ཁ་ཁ། ཡང་རྒྱལ་པོ་ཁྱིམ་འབག་མི་གི་རུས་སྦལ་བཟུམ་སྦེ་ཁོང་ར་མནོ་མི་དང་འཁྲིལ་ཏེ་སྦེ་འགྱོ་མི་ཚུགས་པས། འབད་ཤེས་ཏེ་ར་འབད་རུང་ཏེ་འགྲུལ་གྱིན་འགྲུལ་གྱིན་འགྲུལ་གྱིན་ད་ས་གོ་འདི་ནང་ལྷོད་ར་མི་ལྷོད་པས། ད་ང་བཅས་འབྲུག་རྒྱལ་ཁབ་མི་རློབས་ར་ཉུང་རྒྱལ་ཁབ་ཆུང་རྒྱལ་བློན་འབངས་གསུམ་ག་ར་ལགཔ་མཐུད་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་མནོ་བསམ་བཏང་འབདཝ་ད་ང་བཅས་ར་དམིགས་པ་བསྐྱེད་དེ་སྦེ་རྩྭ་རྒྱན་རི་དང་བྱག་འབད་རུང་སྣང་བ་བསྐྱེད་དེ་སྦེ་ང་བཅས་འབག་ཚུགས་ཟེར་སླབ་ཨིན། ཨ་ནི་སེམས་ཁར་བཞག་གནང་ཟེར། དེ་ནང་དེ་གཉིས་ལས་ང་བཅས་རྒྱལ་ཁབ་སྒྲིང་སྒྲིང་ཡོད་ཟེར། དེ་བ་ལྷག་སྒྲིང་སྒྲིང་བཟོ་དོ་ཟེར། དཔྱེ་སྟ་རི་འབད་བ་ཅིན་རྒྱུ་ལེགས་ཤོམ་འདི་ཁར་ལུ་ངར་བླུག་ཞིནམ་ད་སྨྱོ་བདའ་སྟེ་སྦེ། ཨ་ནི་བཟུམ་སྦེ་GMC་ཟེར་རང་སྐྱོང་གི་ལུང་ཕྱོགས་ཅིག་འགོ་བཙུགས་མི་དེ་ར་ད་རིས་ང་བཅས་ཀྱི་ཕྱག་ལཱ་ནང་ལུ་འཐུས་མ་ཤོར་བར་བཟོ་ནི་གི་དོན་ལས་ཨིན་ཟེར། རོགས་རྒྱལ་ཁབ་སྦོམ་འདི་སྦོམ་སྦེ་ར་སྡོད་འོང་། དེ་འབདཝ་ད་ད་རིས་ཀྱི་ཕྱག་ལཱ་གི་ཐད་ཁར་ཡོདཔ་ད་རོགས་བ་ཡང་དྲག་སྦེ་ང་བཅས་ཐོན་འོང་ཟེར་སླབ་དོ་ལགས། དེ་ཨ་ནི་ཁག་ཆེ། ཕྱི་གླིངཔ་ཚུ་གིས་ཨ་རྟག་ར་དོ་རུང་ང་ལུ་དྲིཝ་མས་ལགས། ནཱ་འབྲུག་ལུ་ལྷོད་གནས་སྟངས་དུམ་གྲ་ཅིག་ཧ་གོ། མི་གི་བཤད་ཐོ་ཉན་སྦེ་འབད་ཞིནམ་ད་ཝའི་འབྲུགཔ་ན་གཞོན་ཁྱོད་ཡོན་ཏན་ལེགས་ཤོམ་སྦེ་མཐར་འཁྱོལ་ཚར་མི་ཚུ་ག་ར་ཕྱི་རྒྱལ་ཁབ་འགྱོ་དེས་ལོ། ཁྱོད་ཨ་ནི་ཚ་གྱང་ལང་། ད་ད་རིས་GMC་ཟེར་མི་འདི་འབྲུགཔ་ཚུ་ལོག་རང་རྒྱལ་ཁབ་ནང་ལོག་ཚུགསཔ་སྦེ་བཟོ་ནི་གི་དཔའ་རྐྱབ་ཨིན་ན་ཟེར། ཨ་ནི་ག་ཡང་ང་ཕྱི་གླིངཔ་ཚུ་སླབ་ནི་ཡོད། ནཱ་དང་ཕུ་དང་ད་རིས་མི་འདྲ། དེ་སྔ་འབད་བ་ཅིན་རྒྱལ་ཁབ་ཚུ་ནང་ལུ་Masters, PhD, Diploma, Degree་ཟེར་Architect, Engineer, Lawyer, Doctor་ཟེར་ཕྱི་རྒྱལ་ཁབ་དཔེ་ཆ་ལྷབ་པར་བཏང་དགོ། དེ་ཁག་ཆེ། དུས་ད་རིས་ནངས་པ་དུས་རབས་21་ནང་ལུ་ཡོན་ཏན་ཟེར་ག་ལས་རྣམ་པ་སྣ་ཚོགས་རྒྱ་ཆེ་ས་ལས་སྦེ་དགོ་པས་ལགས། ཡོན་ཏན་ཡོད་པས་མི་བཏུབ་པས། ཉམས་མྱོང་ལྟ་རྒྱ་མཐོང་རྒྱ་རང་མེན་བལྟ་དགོ་པས། འཛམ་གླིང་གི་གནས་སྟངས་ཚུ་ག་ར་ཧ་གོ་དགོ་པས། ཨ་ནི་བཟུམ་གྱི་ཡོན་ཏན་སྒྲུབ་ནི་འདི་ཁག་ཆེ་ཟེར། ཏེ་ང་ར་གིས་བལྟཝ་ད་འདི་འབྲུགཔ་ལེ་ཤ་ད་ལྟོ་ཕྱི་རྒྱལ་ཁབ་ཡོད་ཟེར་བ་ཅིན་འདི་ལེགས་ཤོམ་ཨིན་པས་མེན་ན་ཟེར་སླབ་དོ། དེ་བ་ལྷག་སྟེ་སྦེ་ང་བཅས་ར་ཕྱི་རྒྱལ་ཁབ་སྡོད་མི་འབྲུགཔ་ཚུ་ང་ར་གིས་ག་བ་དྲག་སྦེ་ཤེས་ལགས། རོགས་ཕྱི་རྒྱལ་ཁབ་སྡོད་རུང་ཁོང་ར་གི་སེམས་འདི་ནཱ་བཞག་ནུག་ལགས། དམ་ཚིག་འདི་རང་རྒྱལ་ཁབ་ནང་ར་ལུས་ཅི། གོ་སྐབས་མ་ཐོབ་པ་ཨིན་པས། བྱུང་པ་ཅིན་རང་རྒྱལ་ཁབ་ནང་ལོག་སྟེ་སྦེ་ཕྱག་ཞུ་ཆོགཔ་སྦེ་འདུག། ཏེ་ང་ཕྱི་གླིངཔ་ཚུ་སླབ་དོ། ཤུལ་མ་ང་བཅས་ར་མི་སེར་ཚུ་རང་རྒྱལ་ཁབ་ནང་ལོག་ལྷོདཔ་ད་ལུ་ང་བཅས་ག་ར་ལུ་ཕན་སྦོམ་སྦེ་ར་ཐོགས་ཟེར། ད་ལོག་ཚུགསཔ་སྦེ་བཟོ་ནི་གི་འགན་ཁུར་འདི་འབདན་ཏེ་ང་བཅས་ཀྱིས་འབག་དགོཔ་ཨིན་ཟེར། དེ་ཕྱི་གླིངཔ་ཚུ་གིས་ང་ལུ་དྲིཝ་མས། Your Majesty, ཨ་ནི་འབད་ནི་འདི་གིས་ཁྱོད་མར་GMC་ཟེར་ཁྲོམ་ཅིག་ཆགས་ལོག་ཤུལ་མ་མི་ལེ་ཤ་འོང་འབདཝ་ད་ཏེ་ལཱ་གི་གོ་སྐབས་བཟོ་ཚུགས་ནི་འདྲས་ཟེར། མེན་མེན་མེན་མེན། དེ་མི་བདེན། མི་ལེ་ཤ་འོང་ད་པ་འདི་ང་བཅས་སྟབས་མ་བདེཝ་ཚུ་སེལ་མི་ཚུགས། མི་ལས་སྒོ་འདི་བལྟ་ཤེས་དགོ། ག་འགོ་བཙུགས་ན་ཨ་ནི་ལེགས་ཤོམ་སྦེ་དབྱེ་བ་ཕྱེ་དགོ། A big city with lots of people, that will not do the job ཟེར། ད་ང་ཕྱི་གླིངཔ་ཚུ་སླབ་དོ། We have to build a market by design. Have a very good pricing strategy. Never leave anything to chance. Never by default. We have to define what success means to us. All the parameters, set the targets, build a strategy, take charge, work towards it, make it happen. ཏེ་ང་ཁོང་ལུ་གྱོད་རེ་དོན་དག་རེ་འགྱོ་སྦེ་ཨ་མོག་མོག་ཡོད་མེན་ན་མོག་མོག་ཟེར་སླབ། ཁོང་ག་ཅི་ལོ། ཐིམ་ཕུག་བ་ཛར་ལུ་མོག་མོག་པི་ལེཊ་ཅིག་ལུ་ཕུད་རྡོག་ལྔ་འདུག། གོང་དྲིལ་བཏང་ཏི་རུ་90་དེ་ཅིག་མས། ཏེ་ང་ཕར་ཨོསི་ཊེ་ལི་ཡ་མོག་མོག་པི་ལེཊ་ཅིག་ལུ་གོང་ག་དེམ་ཅིག་སྨོ་ཟེར་དྲིས་ཡི་ཟེར། ཉུང་པ་ཅིན་ང་བཅས་ཏི་རུ་གུ་ཕབ་པ་ཅིན་ཏི་རུ་500་ཨིན་པས། མང་ཏི་རུ་1000་ཏི་རུ་2000་ཟེར་རུང་རུང་ཉོ་མི་ཐོན་ནི་མས། ཏེ་ཨ་ནེམ་ཅིག་གི་ཁྱད་པར་འདུག་ཟེར་སླབ་ཨིན་ལགས། དད་པ་མཉེས་པོ་སྦེ་ནཱ་ཁྲོམ་ཆགས་ཅི་ཟེར་བ་ཅིན་དེ་གིས་ཁྱད་མི་ཆོད། ཁྲོམ་ནང་ལུ་མི་རྒྱུགཔ་མི་སྐད་གྲགས་མི་ལེགས་ཤོམ། ཨ་ནི་ཐབས་ཤེས་གནས་སྐབས་བསྟུན་ཏེ་སྦེ་ང་བཅས་ག་དེ་དྲག་དྲག་རྩ་འགེངས་ཏེ་སྦེ་སྒྲུབ་ཤེས་དགོ་ཟེར། ཤུལ་མ་མོག་མོག་པི་ལེཊ་ཅིག་ལུ་ཉུང་ཏི་རུ་500་མང་སྟོང་ཕྲག་ཡར་ལྷགཔ་སྦེ་བཟོ་དགོ་ཟེར། ཏེ་ང་སླབ་ཨིན་ཕྱི་གླིངཔ་ཚུ་ལུ། པ་ཏ་རྒྱུག་སྟེ་སླབ་མེན། ཧིང་ལས་ར་སླབ་ཨིན། ཨོསི་ཊེ་ལི་ཡ་བ་ཕྱུགཔ་ང་བཅས་འདི་མི་ཐོན་འོང་། ཨ་ནི་སླབ་མཐོང་པ་ཅིན་དེ་འདི་དགོད་བྲ་འོང་ཟེར། རོགས་ཨོསི་ཊེ་ལི་ཡ་རྒྱལ་ཁབ་ཟེར་མི་འདི་ས་ཆ་ལས་འབད་བ་ཅིན་ང་བཅས་བ་ཚར་200་ལྷགཔ་ཅིག་གིས་སྦོམ་མས་ལགས། མི་གྱངས་ཁ་ལས་ཅིག་བལྟ་བ་ཅིན་ང་བཅས་དང་ཕྱདཔ་ད་ཚར་30་ལྷགཔ་ཅིག་དེ་ཅིག་ཁོང་ཕར་མི་མང་། ད་ཨོསི་ཊེ་ལི་ཡ་བ་སྒྲིང་སྒྲིང་དང་ཕྱུགཔོ་འདི་བཟོ་མི་ཚུགས། དེ་འབདཝ་ད་རོགས་ཕར་ཨོསི་ཊེ་ལི་ཡ་ལུ་མི་འདུག་གོ། ཨོསི་ཊེ་ལི་ཡན་ཟེར་མི་འདི། ཁོང་བ་ཕྱུགཔོ་འདི་ང་བཅས་བཟོ་ནི་རམ། དེ་འདི་བཟོ་ཚུགས། ཨ་ནི་སེམས་ཁར་བཞག་སྟེ་སྦེ་ད་རིས་ཕྱག་ལཱ་སྦོམ་འདི་འགོ་བཙུགས་དགོ་མི་དོན་དག་ར་འདི་ཨིན། ཏེ་ང་དགོད་བྲ་སྦེ་ཁྱོད་ལུ་སླབ་ཨིན་མས་ལགས། དེ་འབདཝ་ད་ཨ་ནི་བཟུམ་གྱི་བཤད་ཐོ་ང་ར་སྒོ་ཁ་ལས་ཕར་ང་བཅས་ར་ངོ་ཤེསཔ་ཚུ་དང་གཅིག་ཁར་ང་ར་ཁ་དེ་སྦེ་སླབ་ཐོནམ་ད་ལུ་མི་གཅིག་གིས་ང་ལུ་སླབ་དེས། ཞབས་ལགས། ཙའི་དེ་ཏེ་ང་བཅས་ཤུལ་མ་འདི་ཇི་ཨེམ་སི་ཟེར་མི་གྲུབ་ད་མོག་མོག་པི་ལེཊ་ཅིག་ཉོ་མི་ཚུགས་ནི་འདྲས་ལགས། དེ་ཏེ་ཙའི་ཞབས་ཀྱིས་གསུངས་དོ་བཟུམ་སྦེ་ཏི་རུ་1000་གིས་པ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 ་མོག་མོག་པིསི་ཕུད་རྡོག་ལྔ་ཡང་མ་ཐོབ་པ་ཅིན་ང་བཅས་འདི་མར་ལུ་མོག་མོག་ཉོ་བར་ཡང་མི་ལྷོད་ནི་འདྲས་ལགས་ལོ། ཏེ་ང་སླབ་ཅི་ལགས། ཁྱོད་དྲག་ནུག། ཁྱོད་ཨ་ནི་སྦེ་མནོ་བསམ་བཏང་སྡོད་ཤིག། ཡ་གི་མེད་ད་ཟེར། ག་ཅི་སྨོ་ང་བཅས་ལ་ལུ་ཅིག་ཚ་གྱང་ར་ཏི་རུ་ག་དེ་སྦེ་ལང་ན་མས། ཏི་རུ་ག་དེ་སྦེ་བཟོ་ན་ག་དེ་སྦེ་སྒྲུབ་ནི་ན། ཨ་ནི་ལུ་བརྩོན་ཤུགས་བཏོན་དགོ་ཟེར། ཏེ་ང་ཁོ་ལུ་སླབ་པས། གཞན་ང་བཅས་འབད་བ་ཅིན་པ་དགའ་མི་དགའ། ད་རུང་ཕྱིའི་རྒྱལ་ཁབ་དང་དབྱེ་བ་མེདཔ་སྦེ་བཟོ་བཀའ་དྲིན་བསྐྱང་ནུག། མོག་མོག་བཟོ་ནི་འདི་འཇམ། མོག་མོག་པི་ལེཊ་གཅིག་ལས་རོགས་ཏི་རུ་1000་སྤྲོདཔ་མས་ལོ། པ་དེ་ཏེ་ང་བཅས་ག་ར་ཕྱུགཔོ་ཐལ་ནི་འདྲས་ཟེར། དེ་མར་མོག་མོག་བཙོང་བར་འགྱོ་ནི་འདྲས་ཟེར། ཨ་ནི་སྦེ་མནོ་བསམ་བཏང་ན་ཟེར་ང་སླབ་ཅི་ཟེར། ད་གོ་སྐབས་ཀྱི་ལོ་རྒྱུས་སླབ་པ་ཅིན་གཅིག་འདི་ཤུལ་མ་གནམ་གྲུ་ཐང་འདི་གི་མནོ་བསམ་བཏངམ་ད་ར་ང་སངས་ལངམ་མས། གནམ་ལོ་2029་ལུ་གནམ་གྲུ་ཐང་གྲུབ་ད་ཕྱི་གི་མི་གྱངས་ཁ་ར་ས་ཡ་གཅིག་དང་ཕྱེད་ཐོན་འོང་། དེ་སྦེ་མི་བཞག་པ་ལགས། ང་བཅས་གནམ་གྲུ་ཐང་འདི་རྒྱ་སྐྱེད་འབད་དེ་སྦེ་ས་ཡ་གསུམ་ཁ་ལུ་བཀལ་འོང་། འཕྲོ་མཐུད་དེ་སྦེ་ས་ཡ་ལྔ། ལོག་ཤུལ་མ་འདི་ས་ཡ་10་ཁ་ལུ་ལྷོདཔ་སྦེ་ར་རྩ་འགེངས་ནི་རམ་ལགས། ད་ཨ་ནི་ཐད་ཁར་ཡོདཔ་ད་མི་ལ་ལུ་གིས་མནོ་ཝའི་ཞབས་ཀྱིས་གསུངས་དོ་བཟུམ་སྦེ་ས་ཡ་10་རེ་ཐོབ་པ་ཅིན་རྐངམ་དང་ལགཔ་ག་ར་ཡར་མར་རྐྱབ། ང་བཅས་རྒྱལ་ཁབ་ལུ་ཉེན་ཁ་ཅིག་མི་བཀལ་ག་མེདཔ་མི་བཏང་ག། འདི་ང་བཅས་དྲན་ཕུང་ཟེར། ང་སླབ་ཨིན་ལགས། མེན་མེན་མེན་མེན། རོགས་སིང་ག་པོར་ལོ་བེང་ཀོག་ལོ་ཟེར་ཁྱོད་མཐོང་མཐོངམ་འོང་། རོགས་མི་ས་ཡ་10་འོང་རུང་རྒྱུན་འགྲུལ་འཐབ་མི་གི་མི་ཨིན་པས། ནཱ་གནམ་གྲུ་ཐང་ལས་བརྒལ་ག་ཏེ་མི་འགྱོ་འོང་མེན་ན་ཟེར། They'll be in transit. དེ་འབདཝ་ད་མི་ས་ཡ་10་ཐོན་པ་ཅིན་ཟེར་སླབ་ཨིན། མར་ཉིནམ་གཅིག་ཡང་ཆུ་ཚོད་ལྔ་ལྔ་དྲུག་དྲུག་རེ་སྡོདཔ་ད་རོགས་མི་ལྟོགས་ཀྱིས་ཁ་སྐོམ་ཟེར། ང་བཅས་ར་འབྲུག་པ་གིས་རོགས་ལུ་ཇ་ཕོརཔ་གང་བསྐྱལ་རུང་ ཏེ་བཙོང་པ་ཅིན་ཇ་ཕོརཔ་ས་ཡ་10་རེ་བཙོང་དགོ་ནི་མས་ཟེར། There's 10 million cups of tea or coffee ཟེར། ཏེ་ཨ་ནི་བཟུམ་གོ་སྐབས་འདི་ཡོདཔ་སྦེ་ར་བཟོ་དགོ་ཟེར། རོགས་དང་ང་བཅས་ཀྱི་བར་ན་ཁྱད་པར་མེདཔ་སྦེ་ར་བཟོ་ཚུགས་ཟེར། དེ་འབདཝ་ད་ང་བཅས་ཕྱག་ལཱ་མཛད་དགོཔ་ལེ་ཤ་ཡོད་ཟེར་སླབ་དོ་ལགས། ཏེ་མཇུག་མཐའ་མཇུག་ལུ་ཕི་ལིབ་ཚུ་གིས་དྲིཝ་མས་ལགས། ད་འབདན་ང་བཅས་ཧ་གོ་ཡི། ད་རེས་འབྲུག་རྒྱལ་ཁབ་ཀྱི་ཕྱག་ལཱ་འདི་ཡང་དག་པའི་གི་ལས་འགུལ་ཅིག་ཨིན་པས། ཧ་གོ་ཡི། དེ་འབདཝ་ད་ཁྱོད་ར་གིས་མནོ་མི་དང་འཁྲིལ་ཏེ་སྦེ་འགྱོ་དོ་ག་ཟེར། Your Majesty, will you all be able to succeed? Will you be able to pull this off? དྲིཝ་མས་ལགས། ཏེ་ང་ཁོང་ལུ་སླབ་དོ་ལགས། Yes, we will succeed ཟེར། ད་དེ་བཟུམ་གྱི་གོ་སྐབས་སྦེ་ཡོད། ང་བཅས་ཀྱིས་ཕྱག་ཡང་ཞུ་ཚུགས། དེ་དང་སྦྲགས་ཏེ་ཐབས་ལམ་ཚུ་ཡང་སྟོན། སྲིད་བྱུས་ཡང་བརྩམ་ཡི། ག་ར་སྒྲིང་སྒྲི་ཏེ་ལཱ་འདི་གཅིག་ཁར་སྦེ་རྩ་འགེངས་འབད་དེ་སྦེ་ང་བཅས་འཐུས་མི་ཤོར་ཟེར། ལེགས་ཤོམ་སྦེ་ར་འགྱོ་འོང་ཟེར། ཏེ་ཕི་ལིབ་ཚུ་གིས་དྲིཝ་མས། Your Majesty, you sound very confident. Where do you get your confidence from? ཟེར། ཏེ་ང་ཕི་ལིབ་ཚུ་ལུ་སླབ་དོ་ལགས། ང་བཅས་ར་མི་སེར་ལུ་བློ་གཏད་དེ་གིས་ཨིན་ཟེར། Because I trust my people ཟེར། My people's judgment, sensibility, determination, loyalty. We will always rise to the occasion. We want to succeed. I know that as long as my people stand firmly behind a common undertaking, we will succeed. ང་བཅས་ར་འབྲུག་པའི་མི་སེར་གྱི་འགན་འབག་ཚུགས། ཕྱག་ཞུ་འོང་། ང་བཅས་རྩ་འགེངས་ཤིག་ཟེར། ཏེ་ཨ་ནི་ལས་བརྟེན་ཏེ་ཕྱི་ནང་གསང་གསུམ་ཟེར། ཕྱི་ལས་འབད་བ་ཅིན་དཔལ་འབྱོར་སྒྲིང་སྒྲི་ཐད། ནང་ཟེར་བ་ཅིན་ནང་ན་མི་སེར་སྒྲིང་སྒྲི་ཐད། གསང་ཟེར་མི་འདི་གསང་སྔགས་རྡོ་རྗེ་ཐེག་པའི་གི་བསྟན་པ་གི་གཞི་འགྱམ་འདི་སྒྲིང་སྒྲི་སྦེ་བདག་འཛིན་འཐབ་གནང་། འབྲུག་རྒྱལ་ཁབ་ནང་བདེ་སྐྱིད་ཀྱི་ཉིམ། མི་སེར་ལུ་དགའ་སྐྱིད་ཀྱི་དཔལ། ནཱ་ལུང་ཕྱོགས་ནང་ཨེ་ཤི་ཡ་ལུ་བཀྲ་ཤིས་པའི་གཡང་། རྟེན་འབྲེལ་ལེགས་ཤོམ་སྦེ་བརྩིས་ཏེ་སྦེ་ང་བཅས་ར་གིས་ཕྱག་ལཱ་མཛད་རེ་མཛད་ས་ཅིག་ག་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་འོང་ཟེར། ད་ངེའི་ཁ་ཐུག་ལས་མི་སེར་ཡོངས་ཀྱིས་ད་རིས་གསུང་བཤད་ཉན་སྦེ་སྡོདཔ་ད་གནས་ཚུལ་ཁག་ཆེ་ཏོག་ཏོ་ཅིག་ཕབ་ནི་ཅིག་ཡོད་ལགས། དེ་ཚ་གྱང་གི་སྐོར་ལས། ང་གནམ་མེད་ས་མེད་ཚ་གྱང་ལང་ཡི་ལགས། ཟ་རུང་བཅུད་མེད་ཉལ་རུང་གཉིད་མེད་ཟེར། ནམ་ར་འབད་རུང་རང་ཕྱག་ལྟག་ཁ་ལུ་ལྗིད་ས་དེ་དེ་སྦེ་འབག་དོ་བཟུམ་སྦེ། ག་དེ་སྦེ་བལྟ་རུང་མནོ་བསམ་ག་དེ་སྦེ་བཏང་རུང་ཚ་གྱང་ལངམ་ལང་ས་ལགས། ཝའི་ད་ཨ་ནི་བཟུམ་སྟབས་མ་བདེཝ་འདི་འགོ་དང་འགོ་ལས་ར་ང་བཅས་ཀྱིས་ལེགས་ཤོམ་སྦེ་སེལ་མ་ཚུགས། ཡང་བདག་མེད་སྦེ་ལུས་སོང་། ཐང་ཐད་རེ་ཤོར། བཅོ་ཁ་མ་རྐྱབ་པར་བཞག་ད་པ་ཅིན་ཤུལ་མམ་འདི་བཅོམ་མེད་པའི་བཅོམ་ཟེར། ཉེན་ཁ་འདི་དེ་ལས་བརྟེན་ཏེ་སྦེ་ཐོན་ར་ཐོན་འོང་ཟེར། དེ་འབདཝ་ད་སྟབས་མ་བདེཝ་འདི་ག་དེ་སྦེ་སེལ་ན། How to solve this? ད་ཨ་ནི་སྟབས་མ་བདེཝ་ཉེན་ཁ་སྦོམ་ཤོས་འདི་ག་ཅི་སྨོ། ཨ་ནི་ང་བཅས་ས་ལས་བརྟེན་ཏེ་སྦེ་ཐོན་འོང་ཟེར། ས་ལས་བརྟེན་ཏེ་སྦེ། ད་མ་ང་བཅས་ཇི་ཨེམ་སི་གི་ལཱ་ག་ར་ལེགས་ཤོམ་འགྱོ་འགྱོ་བར་ན་ར་ཞལ་ཏ་ཅིག་བཅང་འོང་ཟེར། ག་ར་ལུ་སྡུག་བསྔལ་ཅིག་བཀལ་འོང་། རྐྱེན་བར་ཆད་ཅིག་འབྱུང་། གཞན་དང་གཞན་འདི་ང་ཚ་གྱང་མེད། ལག་ལེན་འཐབ་ཚུགས། དེ་འབདཝ་ད་ཤུལ་མ་ས་ལས་བརྟེན་ཏེ་སྦེ་ང་བཅས་ར་ག་ར་བློ་འཁྱུ་འོང་ཟེར། ཏེ་ང་ར་ཚ་གྱང་སྦོམ་ཤོས་ར་འདི་ཨིན་ལགས། ཏེ་ཚ་གྱང་ས་གི་ཐད་ཁར་ཡོདཔ་ད་ག་དེ་སྦེ་ལགས། དང་པ་ནཱ་ཇི་ཨེམ་སི་གི་འོག་ལས་ད་ལྟོ་ལམ་གཡས་དང་གཡོན་ལྟག་ལས་འོག་ལས་ག་ཏེ་ར་བལྟ་སྟེ་ར་འབད་རུང་རོགས་མི་སེར་ཚུ་བག་ཆགས་ཏོག་ཏོ་སྦེ་ལུས་ཏེ་སྦེ་ཡོད། ཨ་ནི་ད་ལྟོ་མར་ས་ཡོད་མི་ཚུ་ག་ར་ངེ་གི་ཡབ་ཀྱི་ངོ་སྒང་ལུ་སྐྱིད་སྡུག་གནང་གནངམ་ཨིན་ལགས། ཏེ་ང་ར་མནོཝ་མས་ལགས། ཝའི་ཨ་ནི་མི་སེར་ཚུ་ས་བྱང་ད་འོང་། ས་ཤོང་འོང་། ཤུལ་མ་མི་སེར་གྱི་ལག་པར་མི་ལུས་ནི་འདྲས་ཟེར། ལ་ལུ་ཅིག་ཚ་གྱང་ལས་བརྟེན། ལ་ལུ་ཅིག་ཁོང་ར་ཏི་རུ་མ་ལང་མི་གི་དཀའ་ངལ་ལས་བརྟེན། ལ་ལུ་ཅིག་ཁོང་ར་འཚབ་ར་རོགས་ཀྱི་ཁ་ཉན། ལ་ལུ་པ་པ་ཤེ་རེ་གཞན་གྱིས་མགུ་སྐོར་རེ་རྐྱབ་སྦེ་ད་མ་ས་ག་ར་བཙོང་མི་ཚར་ག་ཟེར། ལ་ལུ་གིས་འདི་ཨའོ་མི་བཙོང་མེན་ན་ལགས། རོགས་ཧ་གོ་མི་ཚུ་གིས་གོ་སྦེ་རོགས་བདག་འཛིན་འཐབ་སྟེ་ར་བཞག་འོང་། ཞབས་ཀྱིས་གསུང་དགོཔ་འདི་ཁག་ཆེ་ཟེར། མེན་མེན་མེན་མེན། ང་དེ་ལུ་བློ་གཏད་དེ་སྦེ་མི་བཞག། ག་ཏེ་བལྟ་མ་དགོ་པའི་ཐིམ་ཕུག་རྒྱལ་ས་ལྟེ་བ་ལུ་ཁལ་གཉིས་ཚུ་ག་ཏེ་སྨོ་ཟེར་སླབ་ཨིན། རྫོགས་རུང་རྫོགསཔ་མེན་ན་ཟེར། དང་ཕུ་ཕ་གཞིས་ག་ར་ཤོར་སོ་ནུག། ཐིམ་ཕུག་ཕར་བཞག་སྤ་རོ་ལུང་པ་ལུ་སྤ་རོཔ་ཚུ་གིས་ཁ་ཐོན་སླབ་མས། ཨའོ་ད་ང་བཅས་ཨ་ལུ་གི་ངོ་སྒང་ལུ་འདི་རོགས་ཀྱི་ཁྱིམ་ནང་ལུ་ཁང་གླ་བཏབ་སྟེ་སྦེ་སྡོད་དགོ་ནི་མས་ཟེར། ད་ས་རྫོགས་རུང་རྫོགསཔ་ཨིན་ལགས། ད་ང་བཅས་སྤ་རོཔ་ཟེར་མི་ལུས་ནི་མས་ཟེར། འདི་ཐིམ་ཕུག་སྤ་རོ་གི་ལོ་རྒྱུས་མས་ལགས། ཇི་ཨེམ་སི་ཟེར་ག་ལས་མི་ག་ར་མར་ཚ་གང་། རོགས་མནོ་ཤེས་མི་གནས་སྐབས་སྟོན་ཚུགས་མི་སྒྲིང་སྒྲི་ཡོད། ཕྱུགཔོ་ཡོད་མི་ག་ར་གིས་ད་འབདན་མར་ཇི་ཨེམ་སི་ནང་ལུ་ས་ཅིག་ཉོ་བཞག་འབད་བ་ཅིན་མི་དྲག་ག། ཤུལ་མ་གི་རྡོ་ཏེ་ཅིག་ཨིན་ཟེར། གོ་སྐབས་བཟུང་ནི་རམ་ཟེར། ག་ར་མར་འཛུལ་ཐོན་མི་ག་ལས། ང་བཅས་ར་ཕྱུགཔོ་གིས་ར་ཉོ་ས། ཤུལ་མ་ང་བཅས་ར་མི་སེར་ཚུ་ང་གོ་སླབ་དོ་ལགས། ཝའི་ཁྱེད་ར་དབང་ཚད་བྱང་འོང་སྨ་རེ། ཤུལ་མ་ཇི་ཨེམ་སི་ཟེར་ག་ལས་ལེགས་ཤོམ་འགྱོཝ་ད་ལུ་དེ་གི་གྲུབ་འབྲས་འདི་ཁྱེད་ཀྱི་ལག་པར་མི་ལྷོད། དེ་སྒང་ལས་ཧེ་མ་ལས་བཙོང་ཚར་བས། དེ་རང་བློ་འཁྱོལ་ནི་ཅིག་མ་གཏོགས་ཤུལ་མ་ཕ་དང་བུ་གི་དམ་ཚིག་དཀྲུགས་ཟེར། སྤུན་ཆ་ནང་དུ་རྒྱག་དགོཔ་བྱུང་། ང་ཨ་ནི་གི་ཚ་གྱང་ཡོད་ཟེར། དེ་འབད་བ་ཅིན་རེ་སླབ་དོ། ད་ལྟོ་ཕྱི་གི་ཕྱུགཔོ་ཚུ་ད་ལྟོ་ནཱ་འོང་ནི་འགོ་མ་བཙུགས། སང་ཕོད་གཞེས་ཕོད་ལས་འོང་དོ་མས་ཟེར། ཕྱི་གི་བི་ལི་ཡོ་ནེར་མི་ལི་ཡོ་ནེར་མཱལ་ཊི་ནེ་ཤ་ནཱལ་ཀམ་པ་ནི་ཟེར་མི་ཚུ། ཨ་ནི་ཚུ་ནཱ་འོང་མི་ག་ལས་ང་བཅས་ཀྱི་ཕྱུགཔོ་ཚུ་རོགས་ཀྱི་གྲལ་ཁར་སྤྱང་ཀ་སྦེ་མཐོང་འོང་ཟེར། ཏེ་ཨ་ནེམ་ཅིག་གི་བར་ན་ལུ་ལྟ་མ་མི་ལ་ལུ་ཅིག་སེམས་ལང་ཤོར་ཏེ་ཁ་ཉོ། ད་ཕྱི་གླིངཔ་ར་བཙོངམ་དྲག། ཏེ་ང་བཅས་ར་བ་འདི་ཁོང་ཕྱི་གླིངཔ་ཚུ་མ་རྩ་སྦོམ་འདུག། ཁེབ་ས་སྦོམ་སྦེ་བཟོ་ཚུགས་ནི་མས། ད་ང་བཅས་ར་སྐྱིད་སྡུག་ཞུ་དགོ་པས་ལགས། ད་ནཱ་གི་ད་སྲིད་བྱུས་ཚུ་སོར་ཏེ་སྦེ་ཕྱི་གླིངཔ་ཚུ་ལུ་བཙོང་ནི་ཡོདཔ་ཅིག་སྦེ་ར་བཀའ་དྲིན་བསྐྱང་གནང་། ཏེ་ཨ་ནི་གི་གདོང་ཁར་དཔའ་ཆེ་བ་ཅིན་དང་པ་ནཱ་རང་གི་དབང་ཚད་ཤོར་དོ་ས་ཤུལ་མ་ཕྱི་གླིངཔ་ཚུ་ལུ་བཙོང་ད་པ་ཅིན་འབྲུག་གི་ས་ཆ་ཨིན་པས། རང་དབང་ལུ་གནོད་རུང་གནོད་འོང་ལགས། ད་རིས་ཕར་སྤྲོད་ད་མི་འདི་མ་འོངས་པ་ལས་ལོག་ཚུར་ལེན་མི་ཚུགས། ད་ཨ་ནི་བཟུམ་གྱི་ཕྱག་ལཱ་འབད་བ་ཅིན་ང་དེའི་གྲལ་ཁར་ག་ཅི་སྦེ་འཛུལ་དགོ་པ། འདི་ཉེན་ཁ་མ་ཐེབས་ང་ཤེས། ངེ་གི་ཕྱག་ཞུ་ཐངས་འདི་དེ་སྦེ་ཨིན་ན། ཨ་ནི་བཟུམ་གྱི་ཕྱག་ལཱ་ང་མཛད་ར་མི་མཛད། ཨ་ནི་ཚ་གྱང་ལངམ་མས། Then fronting. ལྟ་མ་རང་ས་ཆ་ཅིག་ལས་བརྒལ་མི་མ་རྩ་བཏོན་མ་ཚུགས། ཕྱི་གི་མི་དང་གཅིག་ཁར་གནམ་ནུབ་མོ་ཁ་སླབ། བར་ན་ལས་གསང་བ་གི་ཐོག་ལས་གན་རྒྱ་བཟོ། ཏེ་ཨ་ནི་སྦེ་ལཱ་འབད་སྡོད་པ་ཅིན་དོ་རུང་དབང་ཚད་ཤོར་ཡི། དོ་རུང་ཤུལ་མ་ཉེན་ཁ་བཀལ་འོང་ལགས། ཏེ་ཨ་ནི་བཟུམ་གྱི་ཚ་གྱང་ལགས། དེ་ཚ་གྱང་གཅིག་འདི་ཤུལ་མ་ང་བཅས་ཀྱི་ན་གཞོན་ཚུ་གིས་སླབ་མི་ད་ག་ཟེར། པ་ད་འདི་ཇི་ཨེམ་སི་གི་བཀའ་དྲིན་ལས་ཏེ་ང་དང་ཕྱདཔ་ད་ད་རིས་ལོག་དྲག་ཟེར། རོགས་ཏེ་ཞབས་ཀྱིས་གསུངས་དོ་བཟུམ་སྦེ་ར་ཀམ་པ་ནི་སྦོམ་ཏོ་ལོབ་སྦོམ་གོ་སྐབས་ལེགས་ཤོམ་ཐོབ་པས། དེ་འབདཝ་ད་སྐྱོན་སྦོམ་ཅིག་འདུག་ཟེར། སྐྱོན་ག་ཅི་ཟེར་བ་ཅིན་དབང་ཚད་རོགས་ཀྱི་ལག་པར་ཨིན་པས་ཟེར། སྦྱིན་བདག་ག་ར་རོགས་ཨིན་པས་ཟེར། ང་བཅས་འདི་ཏོ་ལོབ་སྦོམ་ཞུ་ས་མི་གི་བྱ་རོགས་ཨིན་ཟེར། རོགས་ཀྱི་བྱ་རོགས་ཨིན་ཟེར། ད་ཨ་ནི་སྦེ་མཐོང་པ་ཅིན་ཏོ་ལོབ་འདི་སྦོམ་ད་རིས་ར་དྲག། དེ་འབདཝ་ད་ང་བཅས་སྦྱིན་བདག་མེན། ང་བཅས་ལག་པར་དབང་ཚད་མ་ལྷོད། ང་བཅས་རོགས་ཀྱི་བྱ་རོགས་ཨིན་ཟེར། ཨའོ། དེ་དེ་གི་ཚ་གྱང་ལགས། དེ་ཚ་གྱང་གཅིག་འདི་ང་བཅས་ར་སྤྱིར་བཏང་མི་སེར་གྱིས་ལྟ་མ་བློ་ཁུར་སེམས་ཤེས་སྦེ་ད་ང་བཅས་ར་ཕ་མེས་ཀྱི་ངོ་སྒང་ལུ་ཁ་རྗེ་མ་འབག་པར་ཁའི་ཝའི་རོགས་དེ་སྔ་མ་དགེ་ལེགས་ཕུག་ལུ་ས་གནངམ་ད་ང་བཅས་ཞུ་མ་ཤེས། ཧེ་མ་ཉོ་ཚུགས་པའི་སྒང་ང་བཅས་མ་ཉོ། ད་ད་རིས་ཨ་ལུ་བུ་ཚུ་ཚུ་ཡང་ཡོན་ཏན་ལས་ཅིག་རོགས་དང་འདྲ་འདྲ་འབད་མི་ཚུགས། མ་མི་ལྕོགས་ནི་མས། ད་ང་བཅས་འདི་ནཱ་གཡུས་ཁ་ལུ་ལྟདམོ་ལྟ་སྦེ་ལུས་ནི་སྨོ། མ་པ་མཐའ་མཇུག་ལུ་རྒྱལ་ཁབ་ལུ་ཕན་ཐོགས་པ་བཏུབ་པས་ཏེ། དེ་འབདཝ་ད་ང་བཅས་ལུ་འདི་ཕན་མི་ཐོགས་ནི་འདྲས། ཁ་དང་ལགཔ་གཅིག་ཁར་གཏུགཔ་ད་ཀི་ལི་ཟུར་ཁར་ཐོན་ཟེར་མི་འདི་ཀི་ལི་འདི་ང་བཅས་ཨིན། ད་ད་རིས་ཟུར་ཁར་ཐོན་སྲིད་མས་ཟེར། ཡར་རི་གངས་གསུམ་གྱི་མི་སེར། ཤར་ཕྱོགས་རྫོང་ཁག་ནང་གི་མི་སེར། ཅེ་བན་ནཱ་བུམ་ཐང་། ཆུ་སྨད་འབད་རུང་སྟང་འབད་རུང་ཆོས་འཁོར་འབད་རུང་། ཏེ་གཡུས་ཁ་ལས་ཕར་ནོར་རེ་འཚོ་སྦེ་སྡོད་མི་ཚུ་གིས་ང་བཅས་རོགས་མར་གྲལ་ཁར་མེད། རོགས་མར་ཐོབ་མི་ཐོབ་མི་ཚུ་ཁ་རྗེ་འབག་ནུག། ང་བཅས་འདི་ནཱ་ལུ་གཡུས་ཁར་ར་ལུས་འོང་ཟེར། ཨ་ནི་བཟུམ་སྦེ་ཡར་སོང་པ་ཅིན་ཏེ་སྐྱེ་ས་སྦོམ་མས་ལགས། དེ་རྒྱལཔོ་ང་ར་མནོ་བསམ་བཏང་མ་ཤེས་པའི་རྟགས་ཨིན། འཐུས་ཤོར་སོང་པའི་གི་རྟགས་ཨིན་ལགས། ཏེ་ཚ་གྱང་ཟེརཝ་ད་ཨ་ནི་བཟུམ་གྱི་ཚ་གྱང་ཨིན་ས། ཇི་ཨེམ་སི་ཟེར་ལཱ་འགོ་བཙུགས་པའི་གི་ཉིནམ་ལས་ང་ལོ་གཅིག་ལོ་གཅིག་ཏེ་སེམས་ཁར་དྲན་ཏེ་སྦེ། How to address this? We need to figure this out because it is imperative that this national project belongs to each and every single one of us. There must be a strong sense of commitment. That commitment will only come from ownership. It must be intergenerational. It has to be safeguarded, sir. ང་བཅས་ར་མི་སེར་ག་ར་ཆེ་འབྲིང་ཆུང་གསུམ་གྱི་ད་རིས་ཀྱི་ཕྱག་ལཱ་འདི་ང་བཅས་ཀྱི་འགན་ཁུར་ཨིན། ཤུལ་མ་ལེགས་ཤོམ་འགྱོ་བ་ཅིན་ང་བཅས་ར་ག་ར་ལུ་ཕན་ཐོགས། ང་བཅས་མ་ཚད་ང་བཅས་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ངོ་སྒང་ལུ་ཕན་ཐོགས་པའི་གི་ལཱ་ཨིན་ཟེར། I have to make sure that every Bhutanese work together, contributes equally to shaping the future of GMC. And invariably, Shaping the Future of Bhutan. I have to make sure that we have a common destiny, sir. That we build this together. We learn how to manage it. We learn how to protect it. And with indomitable strength and commitment, we take it to greater heights, sir. ད་ཨ་ནི་སྟབས་མ་བདེཝ་འདི་སེལ་ཚུགས་ནི་མས་ལགས། ཐབས་ཤེས་གནས་སྐབས་ཅིག་སྟོན་ཏེ་ཡི་ཟེར། ད་ཨ་ནི་བཟུམ་གཞན་ཁར་འབད་འབདཝ་མེད། ད་ང་སླབ་པས། ང་བཅས་ར་ཆོས་སྐྱོང་སྲུང་མ་ཚུ་གི་བཀའ་དྲིན་ལས། དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ལས། རང་གིས་ཚ་ཁ་མ་ཚུད་མ་ཤེས་མ་མཐོང་འབད་རུང་དེ་བཟུམ་གྱི་རིག་པ་འདི་གཉིད་ལམ་ནང་ཡང་འོངམ་མས་ལགས། ཏེ་ད་བཏུབ་པས། ད་ང་བཅས་འཐུས་མི་ཤོར་ནི་མས། ཨ་ནི་GMC ཟེར་མི་འདི་ད་དཔྱེ་སྦེ་སླབ་པ་ཅིན་མདོར་བསྡུས་ཅིག་སྦེ་བཞག་པ་ཅིན་ཀམ་པ་ནི་སྦོམ་ཅིག་སྦེ་བཟོ་ད་གེ་ཟེར། ཏེ་ག་ར་གིས་ཤེས། ཨ་ནི་ཀམ་པ་ནི་སྦོམ་འདི་ཤེར་ཡོད། ཨ་ནི་ཤེར་འདི་ས་ཆ་དང་རྟགས་མཐུན་སྦེ་བཟོ་གེ་ཟེར། རོགས་མི་སེར་མར་ས་ཆ་ཡོད་པ་ཅིན་ག་ར་ལུ་ཁོང་ར་མ་འགྱངས་མ་ཤོར། ཤུལ་མ་ལེགས་ཤོམ་འགྱོ་ནི་དེ་གི་ཁེ་ཕན་འདི་རང་གི་ཨ་ལུ་བུ་ཚུ་གིས་དོ་སྟེ་སྦེ་རྩིས་སྤྲོད་ཚུགསཔ་སྦེ་ཤེར་སྦེ་བཟོ་གེ་ཟེར། ཏེ་ང་བཀྲ་ཤིས་དཔལ་འབྱོར་དང་ཁོང་ཚུ་ལུ་དྲིས། ནཱ་GMC 1 million acres ཟེར་ས་ཡ་གཅིག་འདུག་ཨེ་ཀར། ང་བཅས་ར་རྒྱལ་སྤྱི་གི་ས་ཆ་ག་དེ་ཅིག་ཡོད་ཟེར་དྲིས། བརྒྱ་ཆ་ལས་འབད་བ་ཅིན་94ལྷགཔ་ཅིག་ཏེ་གཞུང་ས་སྦེ་ར་ཡོད་ལགས་ལོ། ཨིན། ཏེ་རང་གིས་ཤེས་ས་ཨིན། ཨ་ནི་སྦེ་ནགས་ཚལ་ག་ནི་བ་སྦོམ། ལམ་ལྟག་ལས་འོག་ལས་ཆུའི་མཐའམ་དང་གནམ་མེད་ས་མེད་ས་ལིང་ལིང་སྦེ་འདུག། ཏེ་ག་གི་ས་མེན། ད་ལྟོ་མི་སེར་གྱི་ལག་པར་མ་ལྷོད། ག་ར་གཞུང་ས་ཨིན་ལོ། ག་དེ་ཅིག་ལོ། བརྒྱ་ཆ་ལས་འབད་བ་ཅིན་94དེ་ཅིག་འོང་ནི་མས་ལགས། 94%། བཀའ་དྲིན་ཆེ། བཀའ་དྲིན་ཆེ། དྲང་ནུག་དྲང་ནུག། དེ་འབད་བ་ཅིན་ཨ་ནི་ཤེར་ཚུ་94%། ང་བཅས་ར་རྫོང་ཁག་20མི་སེར་གྱི་དོ་སྟེ་སྦེ་བཙུགས་གེ་ཟེར། That will belong to our people. རྒེད་འོག་205མི་སེར་གྱི་ལག་པར་ལྷོད་ནི་མས་ཟེར། ཏེ་ཨ་ནི་སྦེ་བཟོ་ཟེར། ཏེ་ང་བཅས་ལཱ་འགོ་བཙུགས་ཡི་ལགས། ཏེ་ཨ་ནི་ང་ར་ཁ་ཐུག་ལས་གོ་སྐབས་བཟུང་སྟེ་སྦེ་ང་བཅས་ར་མི་སེར་ཚུ་ལུ་གནས་ཚུལ་ཕབ་ཡི་ལགས། མ་གི་ཡབ་ཀྱི་ངོ་སྒང་ལུ་ས་གནང་མི་ཚུ་ས་མ་ཤོར་ཅིག། དབང་ཚད་བྱང་མ་བརྡབ་ཅིག། ཤུལ་མ་ལེགས་ཤོམ་འགྱོཝ་ད་ལུ་རྟིང་བདའ་ལུས་མ་ལུསཔ་ཅིག། ག་དེ་དྲག་དྲག་ང་བཅས་ཀྱིས་རྒྱབ་ཐག་བཟུང་རྩ་འགེངས་གནས་སྐབས་བསྟུན་ཏེ་སྦེ་འབད་ཞིནམ་ད་མི་སེར་གྱི་རྒྱུ་དངོས་འདི་ཉམས་མ་བཅུག་པར་འཕར་དགོ་པས་ལགས། It must grow and expand. ཨ་ལུ་བུ་ཚུ་གི་ལག་པར་ལྷོདཔ་སྦེ་ར་བཞག་དགོ་པས་ལགས། དེ་ཕྱུགཔོ་དང་སྤྱང་ཀ་གི་བར་ན་ས་སྟོང་མ་ལུས་པར། Bridge the gap between have and have-nots. དེ་ང་བཅས་ཀྱི་ན་གཞོན་ཚུ་ལུ་གོ་སྐབས་བྱིན་དགོ་པས་ལགས། We not only want to support our old, experienced entrepreneurs, but such a phenomenon, transformation happens only once in a lifetime. We have to ensure that this gives rise to an entire generation of young entrepreneurs, strong, capable, productive citizens who will help us build this future, contribute towards its success. དོན་མཐའ་མཇུག་ལུ་མི་ཚེ་ཕྱེད་རིང་ཆུང་གསུམ་གི་ལག་པར་ལྷོདཔ་སྦེ་བཟོ་དགོ་པས་ལགས། ཏེ་ཨ་ནི་སྒང་ང་སླབ་དོ། ད་ང་བཅས་ར་འཐུས་ཤོར་སོང་པ་ཅིན་སྨོ་ལགས། མནོ་མི་དང་འཁྲིལ་འགྱོ་མ་བཏུབ་པ་ཅིན་སྐྱེལ་ས་སྐྱེལ་ད་པ་ཅིན་ཏེ་ང་བཅས་ཚ་གྱང་ལང་དགོཔ་མིན་འདུག་ཟེར་སླབ་ཨིན་ལགས། ཏེ་སོང་ཚེ་ས་གི་ལོ་རྒྱུས་ཐོན་དགོཔ་མེད། ཤོར་ནི་དང་བྱང་ནི་མནོ་བསམ་ར་བཏང་མི་དགོ། མར་དགེ་ལེགས་ཕུག་ལུ་ཞིང་ཁ་ཆུ་ཁ་སྤང་འོང་ཟེར། ད་ག་ར་ལྕང་ལཱ་རྐྱབ་སྦེ་ཚོད་བསྲེ་གི་ལྡུམ་རེ་བཙུགས་སྦེ་སབ་ཇི་གི་ཚོང་རྐྱབ་སྦེ་སྡོད་ད་ཟེར། But if we succeed, which we will definitely ensure that we accomplish our goals, ང་བཅས་ར་བསམ་གྱིས་མ་ཁྱབ་པའི་གི་གྲུབ་འབྲས་ཐོན་འོང་ཟེར། ཨ་ནི་སླབ་དོ་ཟེར། ད་ཨ་ནི་གི་མདོ་སྟོད་མ་དངུལ་ཅིག་དགོ་པས་ལགས། ན་ཧིང་གཞེས་ཧིང་ཅིག་ཁར་ང་རའི་ཁ་ཐུག་ལས་བིཊ་ཀོ་ཡིན་ཟེར་མི་ཅིག་ཨ་ནི་འགོ་བཙུགས་ཅི་ཡོད་པ་ལགས། དེ་སྒང་འདི་ག་ར་གི་སེམས་ཁར་དོགས་པ་ཨིན་པས། མངམ་གིས་ཧ་ཡང་མི་གོ། ཉེན་ཁ་ཆེ་ཟེར། མ་མཛེསཔ་དྲག་ཟེར། ལྟ་མ་རོགས་ཁ་བཏང་འོང་ཟེར། ལ་ལུ་ཅིག་གིས་ཨ་ནི་བིཊ་ཀོ་ཡིན་ཟེར་མི་འདི་ང་གོ་ར་མ་གོ་ལགས་ཟེར། ག་ཅི་ཨིན་ན་སྨོ་ཟེར། ང་སླབ་པས། མེན་མེན་མེན་མེན། ཨ་ནི་འདི་ང་བཅས་གཙོ་བོ་བཏོན་དགོ། རྒྱལ་ཁབ་ཆུང་ཀུ་ལ་ཁ་ཚུ་གིས་རོགས་ལྷག་སྟེ་སྦེ་མནོ་བསམ་བཏང་དགོ་པས། བིཊ་ཀོ་ཡིན་འདི་རྩ་འགེངས་ཤིག། ལྟ་མ་སྐྱེལ་ས་སྐྱེལ་རུང་ཁྱད་མེད། ཉེན་ཁ་ང་འབག་འོང་། ཏེ་ཨ་ནི་ལེགས་ཤོམ་ཡར་སོ་ཡི་ཟེར། བིཊ་ཀོ་ཡིན་འདི་ལེ་ཤ་ཡོད། མི་སེར་གྱིས་མདོ་སྟོད་མ་དངུལ་སྦེ་ཕར་དང་ཚུར་མ་བཏང་། བསྡམས་ཏེ་སྦེ་ར་བཞག་པས། ཏེ་ཁག་ཆེ་འོང་ཟེར། ད་ད་རིས་བིཊ་ཀོ་ཡིན་ཡོད་མི་ནང་ལས་སྒྲུང་གྲགས་ཅིག་བཏོན་ཏེ་སྦེ། Over 10,000 BTCs. We're looking at around $1 billion. The $1 billion འདི་ཅིག་གིས་ཨ་ནི་མདོ་སྟོད་འདི་མར་ཇི་ཨེམ་སི་གི་ས་ཆ་ནང་སྦེ་བཙུགས་ནི་ཟེར། དེ་ཀམ་པ་ནི་འདི་མི་སེར་གྱི་ལག་པར་རྩིས་སྤྲོད་ནི། ད་ལྟོ་མར་ས་ཆ་ཡོད་མི་ཚུ་ལུ་བྱིན་ནི། དེ་ང་བཅས་ར་རྒྱལ་བློན་འབངས་གསུམ་ད་རིས་བཟུམ་སྦེ་ར་ལགཔ་མཐུད་གོ་སྐབས་འཕྲོ་བརླག་མ་བཏང་། ག་ར་གིས་འབུངས་དང་ཤུགས་བཏོན་རྩ་འགེངས་ཏེ་སྦེ། Let's not waste time. Let's build the future of Bhutan, sir. And we will build it together. ང་བཅས་ར་གཅིག་ཁར་སྦེ་ཚེ་གཅིག་ལས་བརྒལ་མེད། དེ་འཕྲོ་བརླག་མ་བཏང་གེ་ཟེར། རྒྱལ་ཁབ་གཅིག་ལས་བརྒལ་མེད། དེ་བདག་འཛིན་འཐབ་གེ་ཟེར། ང་བཅས་ར་ཨ་ལུ་བུ་ཚུ་ཚུ་ཕོཝ་རྒྱག་ནི་འགྱོ། ཤུལ་མ་རྒྱལ་ཁབ་འདི་ཁོང་ལུ་ལེགས་ཤོམ་སྦེ་ད་རིས་བ་གྲབས་བཟོ་སྟེ་སྦེ་རྩིས་སྤྲོད་གེ་ཟེར། དེ་བཞིན་ང་ར་ད་རིས་ཁ་སླབ་ནི་གི་དུས་ཚོད་དང་གོ་སྐབས་ཐོབ། ང་བཅས་ར་མི་སེར་ལུ་གནས་ཞུ་ཕབ། ད་རིས་ཀྱི་སྲིད་བྱུས་གསརཔ་གི་སྐོར་ལས་གོ་བ་བརྡ་སྤྲོད་ཚུ་བྱིན། དེ་ནང་དེ་ཉིད་ལས་ནཱ་བུམ་ཐང་ལུ་འཇིགས་མེད་རྣམ་རྒྱལ་དང་གོང་ས་ཨོ་རྒྱན་དབང་ཕྱུག་འབྲུག་རྒྱལ་དང་པ་གི་གདན་ས་ཨིན་པས་ལགས། ང་བཅས་ཀྱི་དྲིན་ཅན་གྱི་གོང་མའི་ཡབ་ཨིན། རོགས་དང་ཕུ་ལས་ར་རྒྱལ་བ་གོངམ་ཚུ་གིས་ཐུགས་སྨོན་ལེགས་ཤོམ་སྦེ་གནང་ནུག་ཟེར། དེ་གི་བྱིན་རླབས་འདི་ད་རིས་མཇལཝ་མས་ལགས། ཏེ་ང་རའི་རྒྱལཔོ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ཐོབ། འབད་ནི་འདི་གིས་གནམ་མེད་ས་མེད་སྐལ་བ་བཟང་ཡི། བཀའ་དྲིན་ཆེ། བཀྲ་ཤིས་བདེ་ལེགས་ཡོད་ལགས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བྱབས་ཁྲུས་ཚོགས་འཁོར་དང་གྲུབ་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་21ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཀུན་ཕན་ཚོགས་པ་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེའི་དོན་ལུ་སྤྱི་ཟླ་དང་པའི་སྤྱི་ཚེས་4ལས་8ཚུན་ཉིན་གྲངས་ལྔ་གི་རིང་ལུ་བོདྷ་ག་ཡ་ལུ་སྦེ་རྡོར་གདན་སྒྲོལ་མ་འབུམ་མཆོད་སྨོན་ལམ་ཆེན་མོ་ཐེངས་ལྔ་པ་འདི་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1781125དང་1767864ཀླད་ཀོར་དེ་ལས་7743964གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་11པའི་ཚེས་10ལས་16ཚུན་ཉིན་གྲངས་བདུན་གྱི་རིང་ལུ་སྤ་རོ་རཏྣ་དཀར་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་དང་འབྲེལ་བའི་འཇམ་དཔལ་ཞིང་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་22པ་ཚོགས་གནང་ནི་དང་འབྲེལ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་སྟག་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ཆོས་སྡེ་སྤུངས་གྲྭ་ས་གི་དགེ་འདུན་རྣམས་ཀྱིས་ཉིན་ལྟར་བཞིན་དུ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་རླུང་རྟ་གཡང་འགུགས་སོགས་དང་དབང་འདུས་གསོལ་འདེབས་འཇམ་དཔལ་ཞིང་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་གསོལ་ཁ་རྡོ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་2:30ཚུན་འཇམ་དཔལ་ཞིང་སྒྲུབ་ཀྱི་སྔོན་འགྲོ་དང་དངོས་གཞི་བསྐྱེད་རིམ་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་སྒྲུབ་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་ནི་དོགས་སེལ་དང་དྲི་བ་དྲིས་ལན་མཛད་ནི་ཕྱི་རུ་ཆུ་ཚོད་3ལས་ཉིན་ལྟར་བཞིན་དུ་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91931753930དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626422ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་སྤྱོད་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། Happy 118th National Day. May our country continue to grow in peace, happiness and unity. Wishing everyone pride and joy as we celebrate this special day. On this auspicious 118th National Day, I speak on behalf of the youth with heart full of gratitude, and we offer our deepest reverence and thanks to the Wangchuck Dynasty. On this special day, we would like to extend our heartfelt wishes. His Majesty's unwavering dedication and support to the well-being of Bhutan and its people inspires us all. Under his wise and compassionate leadership, Bhutan has flourished, staying true to its values while progressing into a brighter future. Many years of prosperity. Tashi delek. I'd like to affirm that whatever I do in my life, I will do it for the benefit of my country and for the enduring peace and prosperity of nations. I wish prosperity, unity, and progress for many more years to come. Tashi delek. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་བུམ་ཐང་རྫོང་ཁག་རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་གི་རྟེན་འབྲེལ་ཁང་ནང་ལས་སྦེ་རྒྱལ་ཡོངས་དུས་ཆེན་118པ་འདི་བཀྲ་ཤིས་ཕུན་སུམ་ཚོགས་ཏོག་ཏོ་སྦེ་བརྩི་སྲུང་ཞུ་གནང་ཡི་ཟེར་ཞུ་ནི་ལགས། ད་རྒྱལ་ཡོངས་དུས་ཆེན་ཟེརཝ་ད་ལུ་ང་བཅས་ར་འབྲུག་མི་ག་ར་གིས་ས་ས་དི་དི་སྦེ་ནམ་ཐོན་འོང་ག་ནམ་འབད་འོང་ག་ག་ཏེ་ལུ་བརྩི་སྲུང་ཞུ་འོང་ག་ཟེར་ག་ར་གིས་ས་ལང་མི་ཨིན་ཟེར་ཞུ་ནི་ལགས། ས་དེ་སྦེ་ལང་དགོ་མི་འདི་གཙོ་བོ་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་བཀའ་སློབ་གསེར་གྱི་ཐིགས་པ་གནང་མི་འདི་ཏེ་མི་མང་ག་ར་གི་ཁ་ཐུག་ལས་དད་པ་དང་ཡིད་ཆེས་སྦོམ་སྦེ་བསྐྱེད་དེ་གིས་སྦེ་ཏེ་འདི་ར་སྒུགཔ་ཨིན་པས་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་རྒྱལ་ཡོངས་ལུ་གསུང་བཤད་འདི་ང་བཅས་ར་དགེ་ལེགས་ཕུག་ཁྲོམ་ཚོགས་དྲན་ཤེས་ཁྲོམ་ཚོགས་ཀྱི་སྐོར་ལས་གསུངས་ཡི་ཟེར་ཞུ་ནི་ལགས། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྐོར་ལས་ད་ལྟོ་ཚུན་ཚོད་ཀྱི་དུས་མཐུན་སྙན་ཞུ་གནས་ཚུལ་ཕབ་གནང་བ་གིས་མ་ཚད་ནཱ་ལས་ཕར་གྱི་འཆར་གཞི་གི་རིམ་པ་ཚུ་ཡང་གསུངས་གནང་ཡི་ཟེར། ད་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཟེརཝ་ད་ལུ་གསུང་དབྱངས་ཡན་ལག་60་དང་ལྡན་པ་རྡོ་རྗེ་གི་གསུང་ཨིན་པས་ཟེར། ཏེ་ང་བཅས་ཀྱིས་ཏེ་གོ་བ་ལེན་ཚུགས་པ་ཡང་ལཱ་ཁག་ཏེ་དོན་ཟབ་པ་སྦེ་འབད་ནི་འདི་གིས་ཏེ་ང་བཅས་ར་གི་ཁ་ཐུག་ལས་ཡོད་ཚད་ཅིག་སྦེ་ཉམས་སུ་ལེན་ཏེ་གིས་སྦེ་ལག་ལེན་འཐབ་ཚུགས་པ་ལཱ་ཁག་ཨིན་པས་ཟེར། ཨིན་རུང་ང་བཅས་ར་གིས་ཧ་གོ་མི་ཅིག་ཏེ་ནཱ་ལས་ཕར་ལག་ལེན་འཐབ་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལཝ་ཨིན་པས་ཟེར། ད་ལག་ལེན་འཐབ་ནི་ཟེརཝ་ད་ལུ་འབྲེལ་བ་ཡོད་པའི་གི་ཏེ་གཙུག་སྡེ་དང་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་འདི་དང་བསྟུན་ཏེ་སྦེ་གི་ལམ་སྟོན་ཅིག་ང་བཅས་ར་མི་མང་ལུ་ཞུ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཁེ་ཕན་ཐེབས་ཅིག་འབྱུང་ནི་མས་མནོ་སྟེ་གིས་སྦེ་དམིགས་པ་དང་རེ་བ་འདི་གུ་བསྐྱེད་དེ་གིས་སྦེ་ད་གསུང་བཤད་དང་འཁྲིལ་ཏེ་གིས་སྦེ་ང་བཅས་ར་གི་ཕྱག་ཞུ་དགོ་འདི་དང་བསྟུན་ཏེ་སྦེ་གི་ལམ་སྟོན་ཅིག་ཞུ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་དྲག་ཤོས་སྤྱི་འཛིན་ལགས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་འཛིན་ནང་བཞུགས་ཏེ་གིས་སྦེ་ཡོད་ཟེར། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གིས་སྦེ་དམིགས་བསལ་གྱི་དྲི་བ་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། ད་དང་པ་ཅིག་དྲག་ཤོས་ཤོས་ར་ད་རེས་རྒྱལ་ཡོངས་དུས་ཆེན་གྱི་བརྩི་སྲུང་ནང་ལུ་བཅའ་མར་གཏོགས་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྐོར་ལས་གསུངས། ད་དྲག་ཤོས་ཁྱོད་ར་བཟུམ་ཅིག་འབདན་ད་རེས་མར་སྤྱི་འཛིན་སྦེ་ཕྱག་ཞུ་དགོཔ་ད་རྒྱལ་ཡོངས་དུས་ཆེན་118པའི་གི་བརྩི་སྲུང་འདི་ཐུགས་ཁ་ལུ་ག་དེམ་ཅིག་སྦེ་ཆགས་ཡི་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར། ལགས། འབྲུག་རྒྱང་བསྒྲགས་དང་དེ་ལས་སྦེ་ཕུན་ཚོགས་ཆོས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ད་ནི་མ་པ་མནོ་བསམ་ཅིག་ག་དེ་སྦེ་བཏང་སྟེ་འབད་རུང་ང་བཅས་ར་འདས་པའི་གི་ལོ་བཅུ་ཕྲག་གཅིག་ནང་གི་ཐུགས་བསམ་ཅིག་བཞེས་པ་ཅིན་ཡོདཔ་ཅིག་བསྒྱུར་བཅོས་ལེ་ཤ་འགྱོ་ཡི་ནང་ལས་གཅིག་འདི་ད་ང་བཅས་ར་ཆ་ཁྱབ་ག་ར་ལུ་ཏེ་རྒྱལ་ཡོངས་དུས་ཆེན་འདི་ད་དབྱིན་ཟླ་12པའི་དབྱིན་ཚེས་17གྱི་དོན་ལུ་ག་དེམ་ཅིག་ས་ལང་སྟེ་གིས་སྦེ་སྡོད་ནི་ཡོད་ག་ང་བཅས་ར་ག་ར་གིས་ཤེས་ལགས། ད་ནཱ་ལས་ཏེ་སྤྱིར་བཏང་གཞན་མི་ནང་ལས་ཁག་ཆེཝ་དང་ཏེ་རང་གི་ཉན་དགོ་མནོ་བལྟ་དགོ་མནོ་གི་ལས་རིམ་ལེ་ཤ་ཡོད་པའི་ནང་ལས་གཅིག་འདི་ཏེ་ད་ཁྱོད་ར་གིས་གསུང་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་རྒྱལ་ཡོངས་ཀྱི་གསུང་བཤད་འདི་ཏེ་གསུང་བཤད་ནང་ལས་ཏེ་ང་ར་གིས་རིག་ཚུགས་ཚུགསཔ་ཅིག་རིག་སྟེ་གིས་སྦེ་བཅུད་བསྡུ་བ་ཅིན་རྒྱལ་ཁབ་ཀྱི་ད་ལྟོ་གི་གནས་སྟངས་ག་དེ་སྦེ་ཡོད་ག་དང་ནཱ་ལས་ཕར་གྱི་ལམ་འདི་ག་དེ་སྦེ་འགྱོ་དགོ་པའི་གནས་སྟངས་ག་ཅི་བཟུམ་ཅིག་ལུ་ཕར་ཐོན་འོང་ག་ཨ་ནི་གི་དོན་ལུ་གྲ་སྒྲིག་ག་དེ་སྦེ་རྐྱབ་དགོ་ག་གི་ཏེ་གསུང་བཤད་ལོག་ཅི་ལོག་ཅི་གསུངས་ཏེ་ཡོད་ལགས། ཏེ་ང་ར་ཧེ་མ་སྨན་ཁང་ནང་ལཱ་འབད་ག་ཡང་ཉན། གཞུང་སྐྱོང་ནང་ལཱ་འབདཝ་ད་ལུ་ཡང་ཉན། ད་རེས་གཞུང་སྐྱོང་གི་འཐུས་མི་ལས་ཐོན་སྦེ་ཏེ་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་ལཱ་འབདཝ་ད་ལུ་ཡང་ཉན་སྦེ་བལྟཝ་ད་ལུ་ཏེ་གནམ་མེད་ས་མེད་ཡ་མཚན་ཆེ་སྟེ་འོང་མས་ཟེར་ཞུ་ནི་སྦེ་ལགས། ད་རུང་མི་སེར་རེ་རེ་གཉིས་གཉིས་ཀྱིས་རུང་ཏེ་རྒྱལ་ཡོངས་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཀྱི་བཤད་པ་ཨིནམ་འདྲས་ཟེར་མནོ་ནི་མས། ཏེ་ཁྱོད་ར་གིས་ཏེ་ད་ཧིང་སངས་ས་སྦེ་གསུང་གནང་དེས་ཟེར་ཞུ་ནི་སྦེ། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་འཁྲུངས་མི་གི་གསུང་བཤད་ལུ་བཤད་པ་ཕུལ་ཚུགས་མི་ག་ཡང་མི་འོང་ཟེར་ཏེ་ང་རའི་ཧོངས་ལས་དོགས་པ་ཅིག་དེ་སྦེ་ར་ཡོད། ཏེ་ཁྱོད་ར་གིས་གསལ་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ང་རའི་ཁ་ཐུག་སྦེ་ལུ་གསུང་བཤད་ཀྱི་བཤད་པ་མེན་པར་ཞིན་ན་གསུང་བཤད་དང་བསྟུན་ཏེ་སྦེ་གི་ལམ་སྟོན་ཅིག་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཕུལ་ཚུགས་པ་ཅིན་ཟེར་གྱི་དམིགས་ཡུལ་ཨིན་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་ནང་ལུ་ཅིག་ང་བཅས་ར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གཞན་དང་མ་འདྲ་བའི་གི་ཁྲོམ་ཅིག་ཨིན་ཟེར། ད་རོགས་ལུ་ཨ་ནེ་སྦེ་གསུང་དགོ་པའི་གི་བཀའ་སློབ་ལམ་སྟོན་མ་བཏུབ་བཏུབ་སྦེ་གནང་ཡི་ཟེར། ཨིན་རུང་ང་ར་བཟུམ་ཅིག་ལུ་ཅིག་རུང་ཏེ་ཚ་གྱང་ལང་ནི་འགོ་བཙུགས་ཡི་ལགས། ད་རོགས་ཀྱིས་ད་ཅི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྐོར་ལས་དྲི་བ་ཅིག་དྲིས། མ་གི་ཁྲོམ་འདི་ག་དེ་སྦེ་སྨོ་ཟེར་ཨ་ནེ་སྦེ་དྲིས་ཐོན་པ་ཅིན་ཕར་ད་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་གནང་མི་འདི་བཤད་དེ་གིས་སྦེ་ག་དེ་སྦེ་ཞུ་ན་ཟེར་མི་གི་དོགས་པ་རེ་ཆགས་དོ་ཟེར། ཨ་ནི་འབདཝ་ད་ནཱ་དྲག་ཤོས་ཀྱི་ཁ་ཐུག་ལས་དགེ་ལེགས་ཕུག་གི་ཁྲོམ་འདི་གཞན་དང་མ་འདྲཝ་ཅིག་ཨིན་ཟེར་མི་ཅིག་རོགས་ལུ་ཨ་ནེ་སྦེ་བཤད་བྱིན་པ་ཅིན་ཟེར་བའི་གི་ཐུགས་འཆར་ཅིག་ག་ཅི་ཡོད་ག་ཟེར། ལགས། མ་པ་ཏེ་ད་དྲི་བ་འདི་ཁྱོད་ར་གིས་ཨ་ཙི་འཇམ་ཏོང་ཏོ་སྦེ་དྲིས་ན་རུང་དེ་གི་ལན་འདི་ཧིང་སངས་ས་སྦེ་ཡོངས་རྫོགས་སྦེ་ཐོན་ཚུགས་པར་ལཱ་ཁག་འོང་ཟེར་ཞུ་ནི་སྦེ། ད་དགེ་ལེགས་ཕུག་དྲན་ཤེས་ཁྲོམ་འདི་ག་ཅི་བཟུམ་ཅིག་ཨིན་ན་ཟེརཝ་ད་ལུ་མི་རྟ་ཐང་ལུ་ཏེ་ད་ར་ལས་འདི་གིས་སྦེ་ཁྲོམ་ཟེར་སླབ་ཡར་སོངམ་ད་ག་ར་གིས་ད་ཨིང་སྐད་ནང་འབད་བ་ཅིན་སི་ཊི་ཅིག་ཨིནམ་འདྲས་ཟེར། ཐིམ་ཕུག་ཁྲོམ་དགེ་ལེགས་ཕུག་ཁྲོམ་ངང་ལམ་ཁྲོམ་ཆགས་དོ་བཟུམ་གྱི་ཏེ་ལོ་རྒྱུས་ང་བཅས་ར་ཧེ་མ་ལས་གོ་སྡོད་ནི་འདི་གིས་དེ་སྦེ་ཨིནམ་འདྲས་ཟེར་གྱི་ཏེ་ད་མནོ་བསམ་ང་བཅས་ར་འབྲུག་མི་མང་ཤོས་ཀྱིས་དེ་སྦེ་ཆགས་མི་འདུག། ཏེ་རྒྱལ་ཁབ་གཞན་ཁ་ལས་ཕར་ལུ་ ཏེ་སྨཱཊ་སི་ཊི་མེ་ག་སི་ཊི་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ཏེ་བཟོ་མི་ལེ་ཤ་ཐོན་ནི་འདི་གིས་ཏེ་རྒྱལ་ཁབ་གཞན་ཁ་གི་མི་འདི་ཚུ་གིས་མཁས་མཆོག་འདི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་དེ་བཟུམ་ཅིག་ཨིནམ་འདི་ཟེར་མནོ་མི་ལེ་ཤ་འདུག། ཏེ་དེ་ཚུ་ལུ་འཛོལཝ་ཨིན་མས་ཟེར་ང་གིས་ཞུཝ་མེན་པ་ལགས། དེ་འབདཝ་ད་ནཱ་འདི་གཙོ་བོ་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་བྱུང་ས་གི་ཡུལ་འདི་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཐུགས་ལས་སྦེ་ཏེ་མི་དབང་མངའ་བདག་རིན་པོ་ཆེ་ཟེར་མི་ཚུ་ང་བཅས་ར་ཆ་ཁྱབ་ཀྱིས་ཕྱིའི་མིག་གིས་བལྟ་བ་ཅིན་ཏེ་མི་ཅིག་ཨིན་མས་ཟེར་གྱི་ཚོར་སྣང་ཆགས་ཏེ་སྡོད་ག་ཡང་མི་ཤེས། ང་བཅས་ར་གིས་འབད་བ་ཅིན་ང་བཅས་ར་གི་སྐྱབས་དང་མགོན་མཛད་མི་མ་འོངས་མངོན་གཟིགས་ཅན་གྱི་རྒྱལཔོ་ང་བཅས་ར་གིས་མ་མཐོང་མི་གཟིགས་ཚུགས་པས། མ་གོ་མི་གསན་ཚུགས་པས། ཨ་ནི་བཟུམ་ཅིག་གི་ཏེ་ད་ཐུགས་ལས་འཁྲུངས་འཁྲུངསམ་ཅིག་འབད་ནི་འདི་གིས་རྒྱལ་ཁབ་གཞན་ཁར་འབད་མི་མི་གཞན་མི་གིས་མནོ་བསམ་བཏང་མི་འདི་དང་འདི་མ་པ་ལས་ར་མི་འདྲ་ཟེར་མི་འདི་ང་བཅས་ར་འབྲུག་པ་གིས་འདི་ཤེས་པ་ལགས། ད་ཨ་ནི་འབདཝ་ད་འདི་གནམ་མེད་ས་མེད་རྒྱས་བཤད་བསྡུས་བཤད་ཅིག་ང་ར་གིས་ཞུ་དགོཔ་བཟུམ་མ་མཐོང་ལགས། ང་བཅས་ར་གི་སེམས་ཁར་འོང་མི་གི་དོགས་པ་འདི་ཚུ་ང་བཅས་ར་གི་སེམས་ཁར་ཚོར་ཏེ་གིས་སྦེ་དྲི་བ་ཡོད་པའི་ལན་མེད་མི་འདི་ཚུ་དང་དྲི་བ་ང་བཅས་ལུ་དྲིས་ཏེ་མཐོང་པ་ཅིན་ལན་ག་ཅི་བཟུམ་རྐྱབ་དགོཔ་ཨིན་ན་འདི་མི་དབང་མངའ་བདག་རིན་པོ་ཆེ་གིས་ད་རིས་ཆུ་གསལ་བ་ཉ་དྭངས་སྦེ་ཕྱི་ཁ་གི་མགྱོནམ་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་མཇལ་འཕྲད་ཞུཝ་ད་ལུ་དྲི་བ་ག་ཅི་བཟུམ་སྦེ་དྲིས་ཏེ་འོངམ་མས་ག། དེ་ལུ་ལན་ཁོ་ར་གིས་ག་དེ་སྦེ་གསུངས་ཡི་ག་ཟེར་མི་ཚུ་གིས་འདི་ཏེ་ང་གིས་འབད་བ་ཅིན་འདི་དཔེ་འབད་བ་ཅིན་ཁྲོམ་སྨཱཊ་སི་ཊི་ཅིག་ཨིན་ན་ཟེརཝ་ད་དེ་སྦེ་མེན་ཟེར། རོགས་གཞན་མི་འབད་དེ་ཟེར་དཔེ་བལྟ་སྟེ་ང་བཅས་བཟོཝ་མེན། ང་བཅས་ར་ནང་ན་གི་གནས་སྟངས་དང་འཁྲིལ་ཏེ་གིས་སྦེ་ང་བཅས་ར་གི་ལྕོགས་གྲུབ་དང་འགན་ཁུར་འབག་ཐེབས་མ་ཐེབས་ཀྱི་གནས་སྟངས་ལེགས་ཤོམ་སྦེ་བལྟ་ཞིན་ན་ཤུལ་ལས་འཛམ་གླིང་ནང་ལུ་ད་རེས་འགོ་བཙུགས་བཞག་མི་གི་ལཱ་འདི་གིས་ལོ་གཅིག་འོག་ལོ་གཅིག་དྲགཔ་སྦེ་དུས་རབས་གཅིག་འོག་ནང་ལུ་དུས་རབས་ཤུལ་མམ་ནང་དྲགཔ་སྦེ་འགྱོ་བཏུབ་པའི་གི་འཆར་གཞི་ཅིག་ཨིན། ཨ་ནི་འཆར་གཞི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ནང་པའི་ཆོས་སྡེ་གི་གཙུག་སྡེ་གི་ལྟེ་བ་ཅིག་རྒྱལ་ཁབ་ནང་མེན་པར་འཛམ་གླིང་ནང་ལུ་ང་བཅས་ར་བཛྲ་ཡ་ན་བུདྡྷ་ཟེར་ཟེར་མི་གསང་སྔགས་རྡོ་རྗེ་ཐེག་པའི་གི་ཆོས་ཀྱི་ལྟེ་བ་ཅིག་བཙུགས་གནང་མི་ཨིན་ཟེར། ཨ་ནི་གསུངས་མི་འདི་ག་ར་གིས་ཤེས་ལགས། ཏེ་ཁྱོད་ར་གིས་འདི་ང་བ་དྲག་སྦེ་ཏེ་ང་རྒྱས་བཤད་བསྡུས་བཤད་ཁྱོད་ལུ་ཞུ་དགོཔ་མིན་ནུག། ཏེ་གསང་སྔགས་རྡོ་རྗེ་ཐེག་པའི་གི་ཆོས་ཀྱི་ལྟེ་བ་ལུ་གཞི་བཞག་སྟེ་སྦེ་བཙུགས་གནང་གནངམ་གི་ཡུལ་འདི་གཙུག་སྡེ་འདི་འབད་བ་ཅིན་རྒྱལ་ཁབ་གཞན་ཁ་གི་ནང་ལས་ད་ལྟོ་འབད་དགོ་མནོ་མི་ལེ་ཤ་ཡོད་དེ་འབད་རུང་འབད་ཚུགསཔ་ཅིག་དང་ང་བཅས་བ་དྲག་སྦེ་འབད་ཆོག་པའི་གི་འབད་ཚུགས་པའི་གི་འབད་དགོ་མནོ་སྟེ་ཡོད་རུང་ཏེ་འབད་ཚུགས་པའི་གི་རྒྱལ་ཁབ་དང་དབུ་ཁྲིདཔ་ག་ཡང་མེད་ཟེར། ནཱ་ལས་ཕར་ཡང་མི་ཐོན་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་བཟུམ་གྱི་གཙུག་སྡེ་ཅིག་བཙུགས་གནང་མི་ཨིན་ཟེར་མི་འདི་ལན་དེ་སྦེ་གསུངས་མི་ཨིན་ཟེར་གསུངས་ཏེ་ལགས། ལན་ཅིག་ད་ང་བཅས་ར་གིས་ག་དེ་སྦེ་ཤེས་དགོ་པས་ཟེར་བ་ཅིན་རྒྱལ་ཁབ་ནང་ན་གཞོན་ག་ར་ཕྱི་ཡར་སོང་ནི་འདི་གིས་ལོ་འགོར་ནི་གི་དོན་ལུ་བཙུགསཔ་ཨིན་ན་ཟེར་མི་ཚུ་ཡང་ག་ར་གིས་དེ་སྦེ་སླབ་མས་པ་ལགས། ད་དགེ་ལེགས་ཕུག་དྲན་ཤེས་ཁྲོམ་འདི་ན་གཞོན་ཕྱི་འགྱོ་མི་འདི་ཚུ་ད་ལྟོ་ནཱ་ཡོད་མི་འདི་ཚུ་མ་འགྱོ་བར་བཞག་ནི་ཅིག་དང་ཕར་ཡོད་མི་ཚུ་ལོག་འོང་ནི་ཅིག་གི་དོན་ལུ་བཙུགས་ནི་འབད་བ་ཅིན་འདི་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་རྒྱ་ཆེ་ས་ལས་གཟིགས་ཏེ་གིས་སྦེ་བཙུགས་གནང་མི་གི་གཙུག་སྡེ་འདི་ཏེ་ང་བཅས་ཆ་ཁྱབ་ཀྱིས་ཆུང་ཀུ་ཅིག་སྦེ་བཟོ་ད་ཡི་པ་ལགས། ད་ཨ་ནི་ང་བཅས་ཆ་ཁྱབ་ལུ་ང་བཅས་ར་མང་ཤོས་ཀྱིས་ག་ཅི་སྨོ་ཟེར་བ་ཅིན་ཐུགས་ཀྱི་དགོངས་བཞེད་སྒྲུབ་ཐོན་ཚུགས་ཀྱི་ཡུལ་འདི་གནམ་མེད་ས་མེད་རྒྱ་ཆེ་ས་ལས་སྦེ་ཡོད་མི་འདི་ང་བཅས་སེམས་ཆུང་ལག་ཆུང་འབད་མི་མནོ་བསམ་ཆུང་ཀུ་བཏང་མི་མི་འདི་ཚུ་གི་ཁ་ལས་ཐོན་མི་ག་ལས་ད་ཨ་ནི་པྲོ་ཇེཀཊ་འདི་ཆུང་ཀུ་ཅིག་སྦེ་ཡར་འོང་མས་པ་ལགས། ཨ་ནི་ང་བཅས་ཆ་ཁྱབ་ཀྱི་འཛོལ་བ་ཨིན་མས་ཟེར་དེ་སྦེ་མེན་མས་ཟེར་ཏེ་ང་ར་གིས་དེ་སྦེ་མནོཝ་མས་ལགས། ད་ཨ་ནི་འབད་ནི་འདི་གིས་ད་དྲི་བ་འདི་ཚུ་ད་ཅི་ཞབས་ཀྱི་གསུང་བཤད་འདི་ཚུ་ང་བཅས་ཆ་ཁྱབ་ལེ་ཤ་སྦེ་ལེགས་ཤོམ་སྦེ་ཉན་སྦེ་བལྟ་བ་ཅིན་ང་བཅས་ར་ལུ་ཡོད་མི་གི་དྲི་བ་ང་བཅས་ཀྱི་སེམས་ཁར་ཡོད་མི་དོགས་པ་འདི་ཚུ་ལན་ག་ར་གསུངས་གནང་ཡི་ལགས། ད་ཨ་ནི་ལས་ལྷགཔ་སྦེ་ཤུལ་ལས་རོགས་ཀྱིས་ང་བཅས་ལུ་ཨ་ནི་བཟུམ་གྱི་དྲི་བ་ཐོན་པ་ཅིན་ང་བཅས་ཀྱིས་ལན་ག་དེ་སྦེ་སླབ་དགོ་ག་ཟེར་ཨ་ནི་སྦེ་ཨིན་སྨ་རེ་ཨ་ནི་སྦེ་སླབ་དགོ་ཟེར་གསུང་དོ་བཟུམ་སྦེ་ཚོར་ཡི་ལགས་ང་ལུ་འདི། ལ་ལུ་འདི་ང་ར་གིས་དེ་སྦེ་ད་ལྟོ་ཚུན་ཚོད་ང་ར་གིས་དེ་སྦེ་ཧིང་སངས་ས་སྦེ་ཏེ་སླབ་སླབ་བཟུམ་སྦེ་མ་ཚོར་ལགས། ད་ཨ་ནི་འབད་ནི་འདི་གིས་ང་ར་གིས་མ་ཤེས་མི་འདི་ཚུ་ཨ་ནི་སྦེ་སླབ་དགོ་སྨ་རེ་ཟེར་གསུང་དོ་བཟུམ་སྦེ་ཏེ་ང་ར་གིས་དེ་སྦེ་ཚོར་ཚོརཝ་འབད་ནི་འདི་གིས་ད་རིས་ལས་འགོ་བཟུང་སྟེ་གིས་སྦེ་ཨ་ནི་དྲི་བ་འདི་ཚུ་ཁྲོམ་ག་ཅི་བཟུམ་ཨིན་ན་ག་ཅི་སྦེ་འབད་དགོཔ་ཨིན་ན། ཁྱེད་རྒྱལ་ཁབ་ཆུང་ཀུ་མི་སེར་གནམ་མེད་ས་མེད་ཡོན་ཏན་འཛམ་གླིང་ནང་ལུ་ཏེ་ད་ལྟོ་དར་ཁྱབ་འགྱོ་འགྱོཝ་གི་འབྲུག་པའི་གི་ཁྱད་ཆོས་ཡོད་པའི་གི་ལོ་རྒྱུས་མ་གོ། རྒྱུ་དངོས་གནམ་མེད་ས་མེད་སྒྲིང་སྒྲིང་ཡོད་པའི་རྒྱལ་ཁབ་མེན་མས་ཁྱེད། གངས་རི་གི་ནང་གི་རྒྱལ་ཁབ་ཆུང་ཀུ་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཙོ་བོ་བཏོན་སྡོད་མི་གི་རྒྱལ་ཁབ་ཅིག་གནམ་མེད་ས་མེད་མ་གནང་མི་གི་རྒྱལ་ཁབ། རྒྱུ་དངོས་གནམ་མེད་ས་མེད་མེད་པའི་གི་ད་ང་བཅས་ར་ཕལ་སྐད་ནང་ཞུ་བ་ཅིན་རྒྱལ་ཁབ་སྤྱང་ཀ་ཅིག་མས། ཁྱེད་ཀྱིས་དེ་སྦེ་འབད་ཚུགས་ག་ཟེར་བའི་གི་དྲི་བ་དེ་སྦེ་བཀོད་ཐོནམ་མས་ཟེར། ད་ཨ་ནི་སྦེ་བཀོད་ཐོནམ་ད་ང་བཅས་ཀྱིས་ལན་འདི་ག་དེ་སྦེ་རྐྱབ་ནི་སྨོ་ཟེརཝ་ད་ད་ཅི་ཞབས་ཀྱིས་གསུངས་གནང་དེས་པ་ལགས། ཨ་ནི་ཚུ་ད་རིས་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱིས་ག་ར་གི་ཁ་ལས་བློ་འདི་ལན་འདི་ཨ་ནི་ཅིག་སྦེ་ཐོན་པ་ཅིན་ཨ་ནི་གཡུས་ཁ་ལས་ཕར་ལུ་ད་ལཱ་འབདཝ་ད་ནོར་རེ་བལྟ་དགོ་རུང་ཁུར་ཆ་རེ་འབག་དགོ་རུང་ཐགཔ་ཁལ་དོ་བཟུམ་སྦེ་མས་ལགས། ཨ་ནི་ཐགཔ་གཡས་ཁལ་འདི་སྒྲིང་སྒྲི་སྦེ་ཁལ་བཞག་ད་པ་ཅིན་ཨ་ནི་ཐགཔ་འདི་བཏོག་མི་ཚུགས་པ་ལགས། ཏེ་ཐགཔ་འདི་བོ་ལུས་སོང་པ་ཅིན་ཐགཔ་འདི་ཚད་མེད་སྦེ་ཡར་འགྱོ་བ། ད་ཨ་ནི་འབདཝ་ད་ང་བཅས་ར་འབྲུག་པའི་མི་སེར་འབུམ་བདུན་དྲག་ཞན་ཆེ་ཆུང་མེདཔ་འདི་ཚུ་ག་ར་ཨ་ནི་ཐགཔ་འདི་བོ་གཡས་ཁལ་རྐྱབ་སྟེ་སྒྲིང་སྒྲི་སྦེ་ཁལ་ཁལཝ་བཟུམ་སྦེ་ལོ་དུང་ཕྱུར་གཅིག་ནང་ལས་རྐྱབ་སྟེ་ཡར་སོང་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ལོག་ཅི་ར་གསུངས་དེས་པ་ལགས། འབད་ཚུགས། ང་འབད་ཚུགས་མི་འདི་ང་རྒྱབ་མི་སེར་ལུ་གཏདཔ་ཨིན་ཟེར། ང་ཐུགས་མི་སེར་ལུ་གཏདཔ་ཨིན། ངེའི་མི་སེར་གྱི་བློ་གཏད་ཚུགས་པའི་གི་འགན་ཁུར་འབག་སྟེ་ཡོད་ཀྱི་ཁེ་ཀོ་མི་སེར་ནང་ཡོད་ཟེར། ད་ཨ་ནི་འབད་ནི་འདི་གིས་ང་ར་གིས་འབད་བ་ཅིན་ཨ་ནི་ཚོར་ཡི་ཟེར་ཞུ་ནི་སྦེ་ཨིན། གཞན་དང་མ་འདྲ་བའི་ཁྲོམ་གྱི་ངོ་སྤྲོད་འདི་མི་བརྒྱ་གཏམ་གཅིག་སྦེ་རྐྱབ་པ་ཅིན་འདི་བསྟན་ཟེར། ཐུགས་བདེན། གཅིག་འདི་ལགས་བཀའ་དྲིན་ཆེ་ལགས། ད་གཅིག་འདི་མི་དབང་མངའ་བདག་རིན་པོ་ཆེ་གིས་ད་རེས་ང་རང་བཟུམ་ཅིག་འབད་རུང་ཏེ་ཁྱོད་སི་སི་ར་ཡར་སོང་ཡི་ཟེར། ཐུགས་ཀྱི་ས་ཆ་ཡོད་ལུགས་ཅིག་གསུངས་ཡི་ཟེར། ཏེ་དགེ་ལེགས་ཕུག་གི་ས་ཆ་གུ་གཞི་བཟུང་སྟེ་གིས་སྦེ་བཞུགས་འབདཝ་ད་དེ་ཚུ་ལ་ལུ་གིས་ཚོང་སྒྱུར་གྱི་དབང་ལུ་ཐལ། ལ་ལུ་གིས་ཁེབ་ས་རེ་ད་རེས་གནས་སྐབས་ཅིག་གི་དོན་ལུ་སྦེ་ཨ་ནི་སྦེ་མནོ་བསམ་རེ་བཏང་སྦེ་ཡར་སོང་པ་ཅིན་ཏེ་ཉེན་ཁ་ཅིག་ཏེ་ཐུགས་ཀྱི་ས་ཆ་སྦོམ་སྦེ་ཡོད་ཟེར། མི་དབང་མངའ་བདག་རིན་པོ་ཆེ་གིས་ཏེ་ང་ར་རྐྱངམ་ཅིག་མེན་ལགས། གཞན་མི་དག་པ་ཅིག་ལུ་ཏེ་མཐའ་མ་སྡོད་མི་ཚུ་ཏེ་གདོང་གི་ཚོར་ཤེས་ར་འགྱོཝ་ཨིན་པས་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ས་ཆ་དང་འབྲེལ་བའི་གི་སྟབས་བདེཝ་མ་བདེཝ་ཡར་མར་ཨིན་པས་ལོ་ཟེར་བའི་གི་ལོ་རྒྱུས་གནམ་མེད་ས་མེད་སླབ་དོ་ཡོད་ཟེར། ད་རེས་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ང་བཅས་ར་གིས་མནོ་བསམ་ར་བཏང་མ་ཚུགས་མི་གི་ཐུགས་ཀྱི་ས་ཆ་ཅིག་གསུངས་འབདཝ་ད་ལུ་ད་ང་བཅས་ར་མི་སེར་གྱི་ཁ་ཐུག་ལས་ག་ཅི་ཅིག་འབད་བ་ཅིན་ཨ་ནི་བཟུམ་མའི་གི་ཐུགས་ཀྱི་ས་ཆ་དེ་བཟུམ་མའི་གི་ཉེན་ཁ་འདི་མེདཔ་སྦེ་བཟོ་ཚུགས་ག་ཟེར། ང་ར་འདི་ད་ལྟོ་ཡང་ཐབས་ཤེས་འདི་ཅིག་བྱུང་མ་ཚུགས་ཟེར། ཨ་ནི་འབདཝ་ད་ནཱ་གི་ལམ་སྟོན་ཅིག་དྲག་ཤོས་ཀྱི་ཁ་ཐུག་ལས། ད་ད་རེས་ཀྱི་མ་པ་གསུང་བཤད་ཞབས་ཀྱི་གསུང་བཤད་ལུ་རྒྱལ་ཡོངས་དུས་ཆེན་ནང་གསུང་རུང་གསུང་། གཡུས་ཁ་ལས་ཕར་བྱོནམ་ད་གསུང་རུང་གསུང་། གཙུག་སྡེ་ལུ་ཏེ་མཇལ་ཁ་གནངམ་ད་གསུང་རུང་གསུང་། ཡར་ལས་མར་གསུང་མི་གི་ཏེ་གསུང་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་འབད་སྒང་ལས་ཏེ་ཞབས་ཀྱི་མི་དབང་མངའ་བདག་རིན་པོ་ཆེ་གིས་བཀའ་འདི་ག་ཏེ་གནང་སྟེ་འབད་རུང་ཏེ་ཅོག་ར་འཐད་ཟེར། ད་རེས་ནཱ་རྒྱལ་ཡོངས་དུས་ཆེན་ནང་འབད་ནི་འདི་གིས་ཁག་ཆེཝ་ཅིག་དང་དེ་མ་སྔོན་མ་མཇལ་འཕྲད་གནངམ་ད་ལུ་གསུང་མི་འདི་ཁག་མ་ཆེཝ་བཟུམ་སྦེ་མེན་མས་ལགས། ཏེ་ཨིན་དེ་འབད་རུང་ད་རེས་ཏེ་གསུང་བཤད་ག་ར་གསུངམ་ད་ང་ར་གིས་ལེགས་ཤོམ་སྦེ་ཚོར་སྣང་ཅིག་ཏེ་དྲན་ཏེ་བལྟ་བ་ཅིན་ཨ་ནི་ཁྲི་འདི་གུ་བྱོན་སྦེ་ད་གསུང་བཤད་འདི་འགོ་མ་བཙུགས་པའི་ཧེ་མ་དུས་ཚོད་ཨ་ཙི་འགོར་ཡི་པ་ལགས། ད་ཨ་ནི་འབདཝ་ད་ང་ཨ་ཙི་ཡང་ཟ་སུ་ཅིག་བ་སྤུ་ཟིང་སུ་ཅིག་འོང་ཡི་ལགས། ཏེ་དུས་ཚོད་ལས་འགོ་བཙུགས་མ་གནངམ་ལགས། ད་ཨ་ནི་ང་ར་གིས་འབད་བ་ཅིན་ཏེ་ད་ག་ཅི་སྦེ་དེ་སྦེ་ཡུདཔ་ཐེངས་ཅིག་དེ་སྦེ་བཞུགསཔ་ཨིན་ན་ཟེར། འགོ་ག་དེ་སྦེ་བཙུགས་ན་མ་མཁྱེནམ་བཞུགསཔ་འདྲས་ཟེར་དེ་སྦེ་མནོ་མི་ཐོན་འོང་མས་ལགས། ད་ཨ་ནི་ང་ར་གིས་འབད་བ་ཅིན་ཝའི་ད་རིས་ང་གིས་ཁག་ཆེ་བའི་གི་ལོ་རྒྱུས་ལེ་ཤ་གསུང་ནི་ཡོད། ཨ་ནི་གསུང་མི་འདི་ཚུ་མར་མི་སེར་གྱིས་ཧ་གོ་ཚུགསཔ་སྦེ་གསུང་ཚུགས་ག་མས་ཟེར། ང་གིས་ནཱ་ལས་མར་རྩ་འགེངས་ཏེ་གསུང་སྟེ་འབད་རུང་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་འོང་ག་མས་ཟེར། ད་ཨ་ནི་གོ་ཐབས་ཅིག་ལེགས་ཤོམ་སྦེ་ང་ར་གི་ཐུགས་ཀྱི་རེ་བ་འགྲུབ་ཚུགསཔ་སྦེ་འབད་ཚུགས་པའི་གི་རྒྱབ་སྐྱོར་ཅིག་གནང་དགོ་སྨ་རེ་ཟེར། ཏེ་ཡར་ཡབ་ལུ་ཡང་གསོལཝ་ཅིག་བཏབ། དེ་ལས་ང་བཅས་ར་གི་ཆོས་སྐྱོང་ལུ་ཡང་གསོལཝ་ཅིག་ཕུལ་ཞིནམ་ལས་ཏེ་གདན་འདྲེན་ཞུཝ་མེན་ན་ཟེར་ང་ར་གིས་ཨ་ནི་སྦེ་ཚོར་ཡི་ལགས། ད་ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་མཇུག་བསྡུ་ཁམས་ཅིག་ཁར་ད་ཚ་གྱང་ཅིག་ཐུགས་ཀྱི་ཚ་གྱང་ཅིག་སྦོམ་སྦེ་ར་ཡོད་ཟེར་གསུང་མི་འདི་གོ་མས་པ་ཁྱོད་རའི་དྲི་བ་འདི། ད་ཨ་ནི་འདི་ཐུགས་བདེན་ལགས། མར་མཚམས་ཡུདཔ་ཅིག་ཧ་ལམ་ད་རྒྱ་གར་སྐོར་ཅིག་བྱོན་གནངམ་མས་དགེ་ལེགས་ཕུག་ལུ། ད་ཨ་ནི་བྱོན་གནངམ་ད་ལུ་ཡང་བྱོན་རིང་བྱོན་ཚད་ལུ་གསུང་བཤད་གནད་དོན་གཞན་ག་ཅི་ཡོད་དེ་འབད་རུང་གཅིག་འདི་ལྟ་བུ་ན་བུ་ཨ་ནི་གུ་མས་ལགས། ད་ལེགས་ཤོམ་སྦེ་བལྟ་དགོ་ཟེར། རང་མ་ཤེསཔ་རོགས་ལུ་དྲི་དགོ་ཟེར། ཁྱེད་ར་ངན་ལོང་གཉིས་ཀ་ལུ་ད་ནཱ་གི་ད་དྲན་ཤེས་ཁྲོམ་འདི་ཧབ་ཕྱི་གཉིས་ཀ་ལུ་རེ་བ་ལས་ལྷགཔ་སྦེ་འགྱོ་ར་འགྱོ་འོང་ཟེར་གསུངམ་མས་ལགས། དེ་ཁྱེད་ཀྱི་ཐུགས་སེམས་ཀྱི་དོགས་པ་བཞེས་ར་མི་དགོ་ལང་ར་མི་དགོ་ཟེར། འགྱོ་ར་འགྱོ་འོང་། གྲུབ་འབྲས་ལེགས་ཤོམ་སྦེ་ཐོན་ར་ཐོན་འོང་ཟེར་གསུངམ་མས། གྲུབ་འབྲས་ལེགས་ཤོམ་སྦེ་ཐོན་མི་མཐའ་མ་ལུ་ཁེ་ཕན་སྦོམ་ཤོས་སྦོམ་ཤོས་འདི་ནཱ་ཡོད་མི་གི་ད་ལྟོ་མར་གཞིས་ཆགས་སྡོད་མི་གི་མི་ནགཔ་འདི་ཚུ་གིས་ཐོབ་དགོ་ཟེར། དེ་ལས་སྦེ་ང་བཅས་ར་འབྲུག་པའི་མི་སེར་ག་ར་གིས་ཐོབ་དགོ་ཟེར། ཨ་ནི་སྦེ་སྡོདཔ་ད་ལུ་ཨ་ནི་མེ་གསོ་དོ་བཟུམ་སྦེ་མས་པ་ལགས། དྲོད་ཆེ་ཤོས་ཆེ་ཤོས་འདི་ཨ་ནི་མེ་འདི་གིས་གཙོ་བོ་འདི་གིས་ར་ཐོབ་དགོ་པས་པ་ལགས། ད་ཨ་ནི་འབདཝ་ད་ད་ལྟོ་མར་སྒར་ཆགས་སྡོད་མི་གི་གནས་ཆགས་སྡོད་མི་འདི་གི་མི་སེར་ཚུ་གིས་ཁེ་ཕན་མང་ཤོས་ཁོང་གིས་ཐོབ་མ་ཚུགསཔ་ཡར་སོང་པ་ཅིན་ཁོ་ཐུགས་ཕམ་འོང་ཟེར་གསུངས་ཡི་ལགས། ད་ཨ་ནི་དཔེ་རྒྱལ་ཁབ་གཞན་ཁ་ལས་ཕར་གཟིགས་ཏེ་ཨིན་རུང་འདྲ། ང་བཅས་ར་གི་རྒྱལ་ཁབ་ནང་གཟིགས་ཏེ་ཨིན་རུང་ད་དཔེ་འབད་བ་ཅིན་ཐིམ་ཕུག་ཁྲོམ་དང་སྤ་རོ་ཁྲོམ་ལས་ཕར་གྱི་ལོ་རྒྱུས་གསུངས་གནང་དེས་པ་ལགས། ད་ཨ་ནི་ང་བཅས་ཀྱིས་དབྱེ་བ་ལེགས་ཤོམ་སྦེ་ཅིག་སེམས་ཁར་ཚ་གྱང་འབག་སྟེ་སྦེ་འཆར་གཞི་ལེགས་ཤོམ་སྦེ་མ་བརྩམ་པ་ཅིན་ད་མར་ཁྲོམ་འདི་ཡར་ངེ་ཐོན་ངེ་འགྱོ། ཁྲོམ་ཁ་ལས་ཏེ་ཁེ་ཕན་ལེགས་ཤོམ་སྦེ་ཐོབ་ནི་འགོ་བཙུགས་པའི་སྒང་ལས་ད་ལྟོ་ཡོད་མི་གི་ས་ལ་རྡོ་ལ་འབད་ས་སྡོད་མི་གི་མི་སེར་ཚུ་ག་ཏེ་མེདཔ་སྦེ་ཡར་འགྱོ་འོང་ཟེར། ཨ་ནི་ང་ཁོང་ར་ཡོད་མི་འདི་འབད་རུང་ར་ཁོང་གི་ཨ་ལུ་ཚུ་གི་སྐབས་ལུ་གནམ་མེད་ས་མེད་སེམས་ཤི་འོང་། དགའ་ཚོར་སྐྱེ་ནི་འདི་ཁར་ཕར་བཞག་ད་མར་མི་དགའ་སྐྱེ་འོང་ཟེར། ད་ཨ་ནི་སྦེ་གནས་སྐབས་སྟོན་དགོ་ཟེར། ཏེ་གནས་སྐབས་སྟོན་དགོ་ཟེརཝ་ད་གནས་སྐབས་ཐོན་མི་ཚུགས་པས་པ་ལགས། ཏེ་གནས་སྐབས་སྟོན་དགོ་པས་ཟེར་འདི་ང་བཅས་ཀྱིས་ཤེས་པས། ཏེ་གནས་སྐབས་ཐོན་མི་ཚུགས་པས་ལགས། ཏེ་གནས་སྐབས་ག་དེ་སྦེ་སྟོན་ནི་ད་ལྟོ་ཚུན་ཚོད་འཛམ་གླིང་ནང་འབད་རུང་འདྲ། ང་བཅས་རའི་རྒྱལ་ཁབ་ནང་འབད་རུང་ཏེ་ཁྲོམ་ཅིག་ཆགས་དགོ་པ་ཅིན་ཁྲོམ་ཆགས་ས་གི་འདི་ས་དགའ་ས་དགོ་པས། ས་དགའ་ས་ག་ར་ས་དགའ་ནི་འདི་གིས་ར་རོགས་གཞིས་ཆགས་འདི་གིས་སྦེ་ལཱ་འབད་སྡོདཔ་མས། སྒེར་གྱི་ས་མས། ད་ཨ་ནི་སྦེ་འགྱོ་སྒང་ལས་ཨིན་རུང་མེན་རུང་སྒེར་གྱི་ས་འདི་ལེན་ལམ་བསལ་དགོ་པས། སྒེར་གྱི་ས་ལེན་ཁྱིམ་རྐྱབ་དགོ་པས། གནམ་གྲུ་ཐང་རྐྱབ་དགོ་པས། ཏེ་ང་བཅས་རྒྱལ་ཁབ་ནང་གནས་སྐབས་ཡོད་ཟེར་རུང་འདྲ། ཁྲིམས་ཡོད་ཟེར་རུང་འདྲ་ས་འདི་ལེན་སྦེ་གཞུང་གིས་འཐུས་ཅིག་གནང་ནི་ཅིག་དང་ས་ཚབ་ཅིག་གནང་སྦེ་སྦ་གུ་འདི་ཕར་གཞན་ཁར་ཅིག་ཁར་སྤོ་བཏང་ནི་མ་གཏོགས་གནས་སྐབས་གཞན་ཐོན་ར་མི་ཐོན་མས་ལགས། ཏེ་རྒྱལ་ཁབ་གཞན་ཁ་ལས་ཕར་གྱི་མི་ཚུ་གིས་རང་ལུ་གྲོགས་རམ་འབད་མི་གི་ADB དང་ཝོལཌ་བེངཀ་འདི་ཚུ་ཡང་ད་ཡང་རྒྱལ་ཁབ་གཞན་ཁ་གི་མཁས་མཆོག་འདི་ཚུ་འོངམ་ད་ཁོང་ས་ཚབ་ལེགས་ཤོམ་སྦེ་བྱིན་དོ་ག་ཟེར། ཁོང་གི་ཁྱིམ་འདི་ཚུ་ནཱ་ལས་སྤོ་བཏང་གནས་སྤོ་བཏང་སྟེ་འབདཝ་ད་ཁོང་གི་སྐྱིད་སྡུག་འདི་ཚུ་ལེགས་ཤོམ་སྦེ་བལྟ་དོ་ག་ཟེར་མི་ཅིག་ཨ་ནེམ་ཅིག་ལས་ཀྱི་དྲི་བ་ཡང་དེ་སྦེ་དྲི་ནི་མིན་ནུག། ད་ཨ་ནི་འདི་ད་ལྟོ་འཛམ་གླིང་ནང་ར་ཏེ་འབད་ཐངས་ར་དེ་སྦེ་ཨིན་མས་པ་ལགས། ད་ཨ་ནི་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་གནས་སྐབས་སྟོན་དགོ་ཟེར། ད་གནས་སྐབས་ཅིག་འདི་ཐོན་ར་ཐོན་འོང་ཟེར་ལོག་ཅི་ར་གསུངས་ཡི་པ་ལགས། ད་ཨ་ནི་འབད་བ་ཅིན་ང་གིས་འབད་བ་ཅིན་ང་ར་གནམ་མེད་ས་མེད་ས་ལང་ཡི་ལགས། ད་ཨ་ཙི་རེ་ཤེས་ཐོག་བཟུམ་སྦེ་ཨ་ཙི་རེ་ཏེ་གསུང་ས་འདི་གོ་ཡི། ཝའི་འདི་ག་དེ་སྦེ་འགྱོ་འོང་ག་ཟེར་ཏེ་ང་བཅས་ཏེ་སྦེ་ད་སྤྲོ་བ་ལས་བརྒལ་མ་གོ་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་གནས་སྐབས་འདི་ཞབས་ཀྱིས་ག་ཅི་གསུངས་དེས་ཟེར་བ་ཅིན་ཐུགས་ཚ་གྱང་བཞེས་ཏེ་ར་བཞུགས་བཞུགསཔ་ཨིན་ཟེར། དེའི་གནས་སྐབས་ཅིག་མ་ཐོན་པ་ཅིན་འདི་དྲན་ཤེས་ཁྲོམ་ཆག་ལེགས་ཤོམ་སྦེ་འགྱོ་བའི་སྐབས་ལུ་ང་རའི་ཡབ་ཀྱིས་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་གིས་སྦེ་ས་གནང་བཞག་མི་འདི་ཁོང་ཆ་ཁྱབ་ཀྱིས་སྐྱོང་སྟེ་སྡོད་མི་ཚུགས་ནི་མས་ཟེར། དེའི་ཐུགས་ཀྱི་ཚ་གྱང་འདི་ད་རིས་འབད་བ་ཅིན་འབདན་ཏེ་གནས་སྐབས་ཅིག་ཐོབ་ཅི་ཟེར། གནས་སྐབས་ཁོ་ར་གིས་སྟོན་སྟོནམ་མེན་ཟེར་གསུངས་གནང་དེས་པ་ལགས། གནས་སྐབས་འདི་ཆོས་སྐྱོང་གིས་གནང་གནངམ་ཨིན་ཟེར། ཐུགས་སྨོན་ལེགས་ཤོམ་སྦེ་བཏབ་ནི་འདི་གིས་ད་རིས་གནས་སྐབས་འདི་ཆོས་སྐྱོང་གིས་གནང་ཡི་ཟེར་གསུངས་དེས་ལགས། ཨ་ནི་གནས་སྐབས་འདི་ད་རིས་ལས་འབད་བ་ཅིན་དགེ་ལེགས་ཕུག་འདི་དྲན་ཤེས་ཁྲོམ་འདི་ཀམ་པ་ནི་བཟུམ་སྦེ་བརྩི་ཡི་ཟེར་གསུངས་དེས་པ་ལགས། ཀམ་པ་ནི་བཟུམ་སྦེ་བརྩི་ཟེར་ང་ཡང་ཏེ་ང་བཅས་ཡར་ལས་མར་ཏེ་མཇལ་སྦེ་སྡོདཔ་ད་ལུ་ཕྱག་གིས་ག་དེ་སྦེ་སྟོན་གནང་དེས་ལགས། ཕྱག་གཉིས་གུ་ཕར་ཞལ་བརྐྱང་སུ་བརྐྱང་སྟེ་ཀམ་པ་ནི་སྦོམ་ཅིག་ཨིན་ཟེར་གསུངས་གནང་དེས་པ་ལགས། ད་ཨ་ནི་ཀམ་པ་ནི་སྦོམ་འདི་ནང་ལུ་ང་བཅས་ར་ཆ་ཁྱབ་ག་ར་བགོ་བཤའ་རྐྱབ་མི་ཨིན་ཟེར། ཤེར་ཧོལ་ཌར་ཨིན་ཟེར། མར་ཡོད་མི་གི་ས་གི་སྦྱིན་བདག་འདི་ཚུ་ཡང་ས་གི་སྦོམ་ཤོས་དང་བསྟུན་བསྟུན་མི་གི་ཤེར་ཧོལ་ཌར་ཨིན་ཟེར། སྒེར་གྱི་ས་འདི་བརྒྱ་ཆ་ལས་ལྔ་དྲུག་ཅིག་ར་ཨིན་ཟེར། བརྒྱ་ཆ་ལས་94~95ཅིག་འདི་གཞུང་ས་ཨིན་ཟེར། ཨ་ནི་གཞུང་ས་འདི་འབྲུག་མི་ཡོངས་ཀྱི་ད་ཤེར་ཨིན་ཟེར། ང་བཅས་ར་ཆ་ཁྱབ་ཀྱི་བགོ་བཤའ་ཨིན་ཟེར། ད་ཨ་ནི་སྦེ་འབདཝ་ད་ཀམ་པ་ནི་སྦོམ་ཅིག་བཙུགས་གནང་ཡི། ཀམ་པ་ནི་འདི་མིང་འདི་དགེ་ལེགས་ཕུག་དྲན་ཤེས་ཁྲོམ་ཟེར་སླབ་མས། ཀམ་པ་ནི་གི་བདག་པོ་འདི་མི་དབང་མངའ་བདག་རིན་པོ་ཆེ་ཨིན་མས། ད་ཨ་ནི་གི་བགོ་བཤའ་རྐྱབ་མི་འདི་ང་བཅས་ར་འབྲུག་མི་རེ་རེ་བཞིན་དུ་ཨིན་མས། ཀམ་པ་ནི་འདི་བཙུགས་ཚར་བའི་སྒང་ལས་དེ་ལུ་མ་རྩ་དགོ་པས། ཀམ་པ་ནི་ལུ་བློ་གཏད་ས་གི་མ་རྩ་ཅིག་དགོ་པས། མ་རྩ་འདི་ད་དྲོ་པ་བཙུགས་གནང་ཡི་པ་ལགས། ཏེ་མ་རྩ་འདི་ཧ་ལས་སི་སི་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ངོ་རྐྱང་གཅིག་གིས་སྒྲུབ་གནང་གནང་མི་གི་བིཊ་ཀོའིན་ཟེར་མི་འདི་མས། ཏེ་བིཊ་ཀོའིན་ཟེར་མི་ཚུ་ང་བཅས་ཏེ་དང་པ་ཁོ་ར་མི་དབང་མངའ་བདག་རིན་པོ་ཆེ་གི་ཞལ་ལས་གོ་གོཝ་མས། རྒྱལ་ཁབ་ནང་གི་གཙུག་སྡེ་ཡོད་རུང་འདྲ་མཁས་མཆོག་ཡོད་རུང་འདྲ་ག་ར་གིས་འཛམ་གླིང་གི་གཙུག་སྡེ་འདི་ཚུ་གིས་རྒྱལ་ཁབ་ནང་གི་གཙུག་སྡེ་འདི་ཚུ་གིས་རྒྱལ་ཁབ་ཀྱི་མཁས་མཆོག་གི་མི་ངོམ་འདི་ཚུ་གིས་འདི་མ་མཛདཔ་དྲག་འོང་ཟེར་ཉེན་ཁ་ཡོད་ཟེར་ཕྱིའི་རྒྱལ་ཁབ་གཞན་མི་དང་མཁས་མཆོག་ཚུ་གིས་ཁ་བཏང་འོང་ཟེར་སྐྱོན་བརྗོད་ཞུ་འོང་ཟེར་ཞུ་མི་ལེ་ཤ་ཐོན་ནུག་ལགས། ཨིན་རུང་རྒྱལ་ཁབ་ཆུང་ཀུ་གིས་རྒྱལ་ཁབ་གཞན་མི་དང་འདྲན་འདྲ་འབད་དགོ་པ་ཅིན་སྐད་འདྲན་འདྲ་རྐྱབ་དགོ་པ་ཅིན་ཕྱུགཔོ་རོགས་དྲག་སྦེ་འགྱོ་དགོ་པ་ཅིན་གནས་སྐབས་ཅིག་འདི་ཨ་ནི་གཟིགསཔ་མས་ཟེར་འབད་ནི་འདི་གིས་ར་ཏེ་འདས་པའི་ལོ་བཅུ་ཕྲག་གཅིག་དེ་ཅིག་ནང་ལུ་གཞན་དང་མ་འདྲཝ་གི་གནས་སྐབས་སྟོན་བིཊ་ཀོའིན་གྱི་ཕྱག་ལཱ་འདི་ཚུ་མཛད་སྦེ་འགྱོཝ་ད་ལུ་འཛམ་གླིང་ནང་ལུ་བིཊ་ཀོའིན་གྱི་གྲས་ལས་བིཊ་ཀོའིན་ནང་ལུ་ལཱ་ལེགས་ཤོམ་སྦེ་འབད་ཚུགས་མི་གི་དྲག་ཤོས་ཅིག་གི་གྲངས་ལུ་ང་བཅས་རྒྱལ་ཁབ་འཛུལ་ཏེ་ཡོད་པ་ལགས། ད་ཨ་ནི་འབདཝ་ད་ད་རེས་ལས་འགོ་བཙུགས་སྦེ་བིཊ་ཀོའིན་སྟོང་ཕྲག་10དེ་ཅིག་དྲན་ཤེས་ཁྲོམ་གྱི་ཀམ་པ་ནི་ནང་ལུ་བཙུགས་གནངམ་མས། མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཕྱག་མཛོད་ནང་ལུ་བཙུགས་གནངམ་མས་ལགས། ད་ཨ་ནི་འབདཝ་ད་ད་རེས་ལས་འགོ་བཟུང་སྟེ་གིས་ཏེ་ང་བཅས་ད་ཤེསཔ་གནམ་མེད་ས་མེད་མེད་དེ་འབད་རུང་ཏེ་མར་མི་སེར་དང་གཅིག་ཁར་འབྲེལ་བ་རེ་འཐབ་ལཱ་རེ་འབད་འབད་སྡོད་ཡི་ལགས། ཏེ་གནམ་མེད་ས་མེད་སྦོམ་སྦེ་འབད་འོང་ཏེ་ཤེསཔ་རྐྱབ་ར་མིན་ནུག་ལགས། ཏེ་རང་གིས་ཤེས་ཤེསཔ་མཐོང་མཐོངམ་ཅིག་ཕྱག་ཞུ་སྦེ་སྡོདཔ་ད་ལུ་དགེ་ལེགས་ཕུག་ལས་མར་གྱི་ཤུལ་ལས་ཀྱི་ལོ་རྒྱུས་འདི་ཚུ་གོཝ་ད་ལུ་གནམ་མེད་ས་མེད་ས་ལང་སྟེ་སྡོདཔ་ཨིན་ལགས། ས་ལང་སྡོད་དེ་འབད་རུང་ཝའི་ང་བཅས་ཀྱི་ཕ་མའི་སྐབས་ལས་ནཱ་ལས་མར་འོང་ར་མི་འོང་མས་ཟེར། ང་ར་གཞུང་གཡོག་ནང་ཕྱག་ཞུ་སྟེ་གིས་སྦེ་ལོ་15 16ཁལ་ཁ་སྐོར་ཅིག་སྡོད། ད་སྲིད་ཚོགས་ནང་བཅའ་མར་གཏོགས་ཏེ་སྦེ་གཞུང་སྐྱོང་སྡོད་རུང་ཨ་ནཱ་ཁྱིམ་ས་ཅིག་ར་ཉོ་བཞག་མ་ཚུགས་པས་ཟེར། ང་ར་ཨ་ནི་སྦེ་ནང་སོ་ཀུ་ལས་ཨ་ནི་སྦེ་མནོ་སྡོདཔ་ཨིན་ལགས། ད་ནི་ཕྱི་སྦེ་ད་ནི་རོགས་ཀྱིས་བཙོང་མི་བཏུབ་ཟེར། ད་ཨ་ནི་སྦེ་འགྱོཝ་ད་ཉོ་མ་ཚུགས་འབད་མ་ཚུགས་པས་ཟེར་མནོ་སྡོད་མི་འདི་ད་རིས་ལས་ང་ར་ལུ་ཡང་ས་ཡོདཔ་བཟུམ་ང་ཡང་མར་ལུ་བགོ་བཤའ་རྐྱབ་མི་ཅིག་ང་ཡང་འབྲུགཔ་ཅིག་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ང་ཡང་བགོ་བཤའ་རྐྱབ་མི་ཅིག་ད་རིས་ལས་འགོ་བཟུང་སྟེ་འབདན་ད་ང་ཡང་ས་ཉོ་དགོ་པའི་གི་ད་ཚ་གྱང་ར་ལང་མི་དགོ་པས། མི་དབང་མངའ་བདག་རིན་པོ་ཆེ་གིས་གནང་ཡི་ཟེར། ད་ཨ་ནི་འབདཝ་ད་བཅུད་འདི་ག་དེ་སྦེ་འགྱོཝ་མས་ཟེར་བ་ཅིན་མར་ཡོད་མི་འདི་ཚུ་ལུ་བཀའ་ག་ཅི་གནང་ཡི་ཟེར་བ་ཅིན་ང་ཁྱེད་ཀྱི་ཚ་གྱང་སྦོམ་སྦེ་ཡོད་ཟེར། ད་མར་ཁྱེད་ཆ་ཁྱབ་ཀྱིས་མ་ཤེས་པར་ད་ལྟོ་ང་གིས་ནཱ་ལས་མར་ལུ་འཆར་གཞི་སྒྲིག་སྟེ་གིས་སྦེ་དྲན་ཤེས་ཁྲོམ་འཛམ་གླིང་ནང་ག་དེ་མ་འདྲཝ་གི་གཙུག་སྡེ་ཅིག་བཙུགས་གནང་ནི་ཟེར་མི་འདི་ཁྱེད་ཆ་ཁྱབ་ཀྱིས་དེ་གི་བཅུད་འདི་ལེགས་ཤོམ་སྦེ་ཧ་མ་གོ། ཏེ་མི་ཚེ་གཅིག་ནང་ལུ་ཏི་རུ་མི་དགོ་མི་ག་ཡོདཔ་ལགས། ད་ཨ་ནི་འབདཝ་ད་ད་རེས་ས་ཉོ་ཚོང་འཐབ་ཡར་སོང་པ་ཅིན་བཙོང་མི་འདི་ཚུ་ག་ཨིན་མོ་ཟེརཝ་ད་ལུ་ ཤུལ་ལས་གནས་སྟངས་ཀྱི་རྒྱ་ཕུག་མ་མཐོང་མི་ས་ཡོད་མི་ལག་པར་ཏི་རུ་དགོ་མི་འདི་ཚུ་ཨིན་ལགས། ཤུལ་ལས་ཀྱི་གནས་སྟངས་མ་ཤེས་མི་ལག་པར་ས་ཡོད་མི་ཏི་རུ་དགོ་མི་འདི་ཚུ་ད་ལྟོ་གི་མི་ནགཔ་ཚུ་ཨིན་ལགས། ཉོ་མི་འདི་ཚུ་ག་ཨིན་སྨོ་ཟེར་བ་ཅིན་ཤུལ་ལས་ཀྱི་རྒྱབ་ཁུངས་ལེགས་ཤོམ་སྦེ་ཧ་གོ་མི་དྲན་ཤེས་ཁྲོམ་གྱི་ཁེ་ཕན་ག་དེ་སྦེ་བཟོ་ཚུགས་ག་ལེགས་ཤོམ་སྦེ་ཧ་གོ་མི་འདི་ཚུ་གནས་སྐབས་ཡོད་མི་འདི་ཚུ་ལག་པར་ཏི་རུ་ཡོད་མི་འདི་ཚུ་ཨིན་ལགས། ཏེ་ཉོ་མི་འདི་ཚུ་ཨ་ནི་ཚུ་སྦེ་བཙོང་མི་འདི་ཚུ་ཨ་མི་བཟུམ་ཚུ་སྦེ་འགྱོཝ་ད་ལུ་ཨ་ནཱ་ཉོ་བཙོང་འདི་ཚུ་ཨ་རྟག་ཧ་ལུགས་སྦེ་འཐབ་ཡར་སོང་པ་ཅིན་དྲན་ཤེས་ཁྲོམ་འདི་སྒྲིང་སྒྲི་འགྱོ་བའི་སྐབས་ལུ་ཁེ་ཕན་ཐོབ་མི་འདི་ཚུ་ད་ལྟོ་ལས་ར་སྒྲིང་སྒྲི་ཡོད་མི་འདི་ཚུ་ཡར་སོང་པ་ཅིན་དེ་ཡང་ཅིག་ཐུགས་ཕམ་འོང་ཟེར། མ་གཞི་གིས་ཏེ་ང་བཅས་ར་འབྲུག་པའི་མི་སེར་ག་ར་མི་དབང་མངའ་བདག་རིན་པོ་ཆེ་ལུ་ཏེ་སྤྱན་གཡས་གཡོན་གཉིས་ལུ་ཆེ་ཆུང་མེད་པ་ལགས། མེད་དེ་འབད་རུང་ར་ཐུགས་ཨ་ཙི་ཕམ་འོང་། ང་རའི་ཡབ་ཀྱིས་ཐུགས་གཏད་དེ་གིས་སྦེ་མི་སེར་གྱི་སྐྱིད་སྡུག་གནང་སྟེ་གིས་སྦེ་མར་བཙུགས་མི་འདི་ཚུ་ཤུལ་ལས་མར་ལས་གཡུས་ཐོན་ཏེ་ཡར་འགྱོ་འོང་ཟེར་གྱི་ཐུགས་ཀྱི་ཚ་གྱང་ཡོད། དེ་སྦེ་མེན། ད་རེས་ལས་འགོ་བཟུང་སྟེ་ཨིན་ཟེར། ཁྱེད་ཆ་ཁྱབ་ག་ར་གི་དོན་ལུ་ཨིན་ཟེརཝ་ད་ག་ཅི་ཚོར་ཡི་ཟེར་བ་ཅིན་འདི་མངའ་བདག་རིན་པོ་ཆེ་གི་འགན་ཁུར་ཅིག་བཟུམ་སྦེ་ཚོརཝ་མས། ང་གིས་འབད་བ་ཅིན་རོ་ཡལ་ཌིའུ་ཊི་བཟུམ་སྦེ་མི་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་སྟེ་གིས་སྦེ་ག་ར་ལུ་འདྲ་མཉམ་སྦེ་ཁེ་ཕན་ཐོབ་ཚུགསཔ་བཟོ་ནི་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ད་རོ་ཡལ་ཌིའུ་ཊི་བཟུམ་ཅིག་སྦེ་ང་ར་གིས་དེ་སྦེ་ཚོརཝ་མས་ལགས། ད་ཨ་ནི་ཌིའུ་ཊི་འདི་ཕྱག་འགན་འདི་ག་དེ་སྦེ་ཕྱག་ཞུཝ་སྨོ་ཟེར་བ་ཅིན་ག་ཅི་སྤྱོད་དེ་གིས་སྦེ་ཕྱག་ཞུཝ་སྨོ་ཟེར་བ་ཅིན་རོ་ཡལ་པི་རོ་གེ་ཊིབ་འདི་མངའ་བདག་རིན་པོ་ཆེ་གི་ཁེ་དབང་འདི་སྤྱོད་དེ་གིས་སྦེ་འབདཝ་མས་མཛདཔ་མས་པ་ལགས། ད་ཨ་ནི་གཉིས་ཁེ་དབང་འདི་དང་ཏེ་འགན་ཁུར་འདི་གཉིས་ལེགས་ཤོམ་སྦེ་བསྣམ་མི་སྐབས་ལུ་ང་བཅས་རྒྱལ་ཁབ་འདི་ང་གིས་འབད་བ་ཅིན་གཞན་མི་དང་མི་འདྲ་ཟེར་འཛམ་གླིང་ནང་གི་ནོར་བུ་ཨིན་ཟེར་མི་འདི་ར་ཏེ་ང་གིས་ཨ་ནི་སྦེ་ཚོརཝ་མས་ལགས། ག་ཏེ་སོང་སྟེ་འབད་རུང་འབྲུག་རྒྱལ་ཁབ་ཀྱི་བཤད་པ་ཅིག་རྐྱབ་པ་ཅིན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་བརླབས་པའི་སྦས་ཡུལ་ཅིག་ཨིན་ཟེར་རྟག་བུ་ན་བུ་དེ་སྦེ་གསུང་གནངམ་མས། འབྲུག་པའི་མི་སེར་ཅིག་ཨིན་ཟེར་བ་ཅིན་དེ་གི་བཤད་པ་འདི་འབྲུག་པའི་མི་སེར་མཁས་དྲགས་ཡོད་ཟེར། འབྲུག་པའི་མི་སེར་བསམ་པ་སེམས་བསྐྱེད་ལེགས་ཤོམ་ཡོད་ཟེར། བྱ་སྤྱོད་ལེགས་ཤོམ་ཡོད་ཟེར། ལས་རྒྱུ་འབྲས་ཐ་དམ་ཚིག་ཤེས་པའི་གི་མི་སེར་ཨིན་ཟེརཝ་ད་ལུ་རྒྱལ་ཁབ་ཀྱི་བཤད་པ་ཅིག་འབད་རུང་ཨ་ནི་བཟུམ་སྦེ་བཤད་གནངམ་མས། མི་སེར་གྱི་བཤད་པ་ཅིག་འབད་རུང་ཨ་ནི་སྦེ་བཤད་གནངམ་མས། ད་ཨ་ནི་འདི་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་ད་པ་ཅིན་ཕ་དགའཝ་བུ་དགའ་དགའཝ་སྦེ་འགྱོ་འོང་ཟེར་མས། ཕ་སྡོད་ས་བུ་སྡོད་ནི་ཡོདཔ་ཅིག་གིས་མི་བཏུབ་པས་ཟེར། ཕ་སྡོད་ས་བུ་སྡོད་ནི་ཡོདཔ་ཅིག་འབད་བ་ཅིན་འདི་ཡོད་མི་འདི་བདག་འཛིན་འབད་བཞག་ད་པ་འཇམ་མས་ཏེ་ཟེར། ད་དེ་སྦེ་མི་བཏུབ། དུས་དང་བསྟུནམ་ད་ལུ་ཕ་དགའཝ་བུ་དགའ་དགའཝ་སྦེ་བཟོ་དགོ་ཟེར། ཡབ་ཀྱི་བཀའ་བོ་ལུ་ངེ་གི་སྐབས་ལུ་དགའཝ་ཡར་སོ་ཡི། ངེ་གི་བཀའ་བོ་འདི་ང་རའི་གི་སྲས་ཀྱི་སྐབས་ལུ་དགའཝ་བཟོ་དགོ་ཟེར་མི་འདི་གི་འཆར་གཞི་ཅིག་གནམ་མེད་ས་མེད་སྦོམ་སྦེ་བཙུགས་གནང་ནི་འདི་གིས་ད་ཨ་ནི་ཅིག་ང་ར་ཏེ་སེམས་ཁར་ཨ་ནི་སྦེ་དྲན་ཡི་ཟེར་ཞུ་ནི་སྦེ། མི་རྗེ་གིས་ཨ་ནི་བཅུད་བསྡུ་སྟེ་གིས་སྦེ་མ་གསུངས་པའི་ཧེ་མ་བར་ན་ལུ་ཆུང་ཀུ་ཅིག་ཨ་ནི་ཞུ་དགོ་པས་ཟེར། མི་རྗེ་གིས་གསུང་དོ་བཟུམ་སྦེ་ར་ང་ར་ཡང་ཨ་ནི་སྦེ་ཚོར་ཡི་ཟེར། གཞུང་ས་བརྒྱ་ཆ་94ཨིན་ཟེརཝ་ད་ད་མི་ནང་ལུ་ཁེབ་ས་ཐོབ་མི་ཅིག་ང་ཡང་ཨིན་པས་ཟེར་མནོ་བསམ་བཏང་ཡར་སོ་ཡི་པ་ལགས། ཏེ་ལོགས་ཅིག་ཁ་ལས་རང་ལས་ར་འགོ་བཙུགས་ཏེ་མནོ་ཐངས་ཅིག་འདི་ད་རེས་དུས་ཚོད་ཨ་ནེམ་ཅིག་ཁར་ཏི་རུ་རེ་གནང་དོ་འབད་བ་ཅིན་ཇི་ཨེམ་སི་ནང་ས་ཆ་ཡོད་པ་ཅིན་མེན་པི་ཟ་བཏང་ནི་མས་ཟེར་བཤད་ཐོ་བཏང་མི་ཡང་ཐོནམ་མས། རང་བཟུམ་ཅིག་འབད་རུང་ཏེ་ཁེབ་ས་ཅིག་ཐོབ་ནི་ཨིན་སོང་ད་པ་ཟེར་གྱི་ཕུགས་འདི་བལྟ་ནི་མིན་འདུག་པ་ལགས། ཨིན་རུང་ད་རེས་མི་དབང་མངའ་བདག་རིན་པོ་ཆེ་གི་ཉེན་ཁ་ཨ་ནེ་སྦེ་འདུག། ཐུགས་ཀྱི་ས་ཆ་ཨ་ནེ་སྦེ་ཡོད་ཟེརཝ་ད་མ་འོངས་པའི་གི་དགོས་མཁོ་འདི་ང་བཅས་ར་གི་དོན་ལུ་རྐྱངམ་ཅིག་མེན་པར་རྒྱལ་ཁབ་དང་རྩ་བ་གསུམ་གྱི་དོན་ལུ་ར་ཏེ་དགོས་མཁོ་ཆེ་ཏོག་ཏོ་ཨིན་པས་ཟེར་གྱི་ངེས་ཤེས་ཅིག་འདྲོངས་ཡི་ཟེར། ཨ་ནི་འབདཝ་ད་ལ་ལུ་ཅིག་ད་ལྟོ་གི་བར་ན་ཡང་མནོ་བསམ་འདི་དེ་སྦེ་ར་བཏང་དོ་འོང་ཟེར། ང་བཅས་ལུ་བཤད་ཐོ་བཏང་མི་ལེ་ཤ་ཐོན་ནི་ཡོད་ཟེར། དགེ་ལེགས་ཕུག་ས་ཆ་ཡོད་པས་ཟེར། ད་ང་བཅས་ཀྱིས་ཏེ་སྡོད་སྡོད་ཅིག་འབད་འབད་འགྱོ་བ་ར་བཙོང་ད་ཏེ་རང་གི་ཚོང་ལཱ་ཅིག་གཞན་ཁ་ལས་ཕར་འགོ་བཙུགས། ཏེ་མི་ནང་ས་ཡོད་དེ་གིས་འབད་རུང་ང་བཅས་ཀྱིས་མི་ནང་ག་ནི་ཡང་འབད་མི་ཚུགས་ཟེར་ཨ་ནི་སྦེ་ཁོ་ཐག་ཆོད་སྡོད་མི་འདུག་པ་ལགས། ད་རེས་ཀྱི་གསུང་བཤད་ལས་བརྟེན་ཏེ་གིས་སྦེ་ཨ་ནི་ཚུ་སེམས་འགྱུར་ཚུགས་ག་ཟེར་མི་ཅིག། མ་གོ་མི་འདི་ཚུ་གིས་ད་རེས་ང་བཅས་ར་ཞབས་ཀྱིས་གསུང་མི་འདི་ཚུ་ད་ལྟོ་ང་བཅས་ར་བཤད་ཐོ་བཏང་མི་འདི་ཚུ་མ་གོ་མི་འདི་ཚུ་གིས་འདི་འདི་ཚུ་ད་ཚོར་སྣང་བྱུང་མི་ཚུགས་པ་ལགས། ཁྱེད་ཆ་ཁྱབ་ཀྱིས་ནཱ་ལས་ཕར་ད་ལྟ་བུ་ན་བུ་ཨ་ནི་ད་ང་ར་ཡང་མར་དེ་སྦེ་ར་སྡོད་འོང་། ཁྱེད་ཀྱིས་ད་ཅི་ནཱ་ལས་ཕར་འབད་རུང་ཨ་ནི་མི་སེར་གྱིས་གོ་བ་ཤེས་ཚུགསཔ་སྦེ་སླབ་དགོ་པས་པ་ལགས། ད་དཔེ་འབད་བ་ཅིན་དེ་སྦེ་ཁྱོད་ར་གིས་མནོ་དོ་བཟུམ་སྦེ་འབད་སྦེ་ཚོང་ཅིག་འཐབ་ཡར་སོང་པ་ཅིན་ག་ཅི་འབད་འོང་ཟེར་བ་ཅིན་ད་ལྟོ་ཡོད་མི་གི་ས་འདི་གི་རིན་མཐོ་མི་འདི་རྐྱངམ་ཅིག་གི་ཁེ་ཕན་བྱུང་ནི་མས་པ་ལགས། ད་ནཱ་ལས་ཕར་མི་དབང་མངའ་བདག་རིན་པོ་ཆེ་གིས་ཏེ་དྲོ་པ་ཕྱི་རུ་མེད་ངན་ལོང་གཉིས་ཀ་ལུ་གནམ་མེད་ས་མེད་ཏེ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་དྲན་ཤེས་ཁྲོམ་འདི་སྒྲིང་སྒྲི་བཟོ་བའི་སྒང་ལས་ཤེར་ཟེར་མི་འདི་ར་བགོ་བཤའ་ཟེར་མི་འདི་ར་དྲན་ཤེས་ཁྲོམ་འདི་སྒྲིང་སྒྲི་འགྱོ་ཡི་འགྱོ་ཡི་ཕྱུགཔོ་འགྱོ་ཡི་འགྱོ་ཡི་རང་གི་བགོ་བཤའ་འདི་ལོ་གཅིག་བ་ལོ་གཅིག་ཟླཝ་གཅིག་བ་ཟླཝ་གཅིག་མང་སུ་མང་སུ་ཐོབ་ནི་སྦེ་འདུག་པ་ལགས། ད་ཨ་ནི་ཐོབ་ནི་གི་གོ་སྐབས་འདི་འགྱོཝ་མས་པ་ལགས། ད་ཡོདཔ་ཅིག་ང་བཅས་ར་བ་དམརཔོ་འདི་བསད་ཚར་དོ་བཟུམ་སྦེ་འགྱོ་ནི་མས་པ། བཞོ་ཚར་ནི་གི་གོ་སྐབས་མེདཔ་ཡར་སོ་ཡི་པ་ལགས། ད་རེས་འབད་བ་ཅིན་བིཊ་ཀོའིན་10000བཙུགས་གནངམ་མས། ཨ་ནི་བིཊ་ཀོའིན་10000ཐམ་འདི་གིས་ཌོ་ལར་བི་ལི་ཡོན་གཅིག་དེ་ཅིག་གི་རིན་གོང་ཨིན་མས་ལགས། ད་ནཱ་ལས་ཕར་ལུ་ལོ་གཅིག་གི་རྒྱབ་ལས་ཌོ་ལར་བི་ལི་ཡོན་གཉིས་འགྱོ་ནི་འོང་གསུམ་འགྱོ་ནི་འོང་། བིཊ་ཀོའིན་གྱི་ཕྱག་ལཱ་གནམ་མེད་ས་མེད་མཛད་དེ་སང་ཕོད་གཞེས་ཕོད་ཅིག་ལས་ཕར་ད་རུང་བིཊ་ཀོའིན་སྟོང་ཕྲག་10་དེ་ཅིག་བཙུགས་གནང་ནི་འོང་ལགས། ཟེར་ཨ་ནི་སྦེ་འགྱོ་བའི་སྒང་ལས་ད་རེས་ཡོད་མི་གི་ས་འདི་བཙོང་ད་པ་ཅིན་སང་ཕོད་གཞེས་ཕོད་ལས་ཕར་རོགས་ལེན་ས་བལྟ་རོགས་ཁེབ་ས་ཐོབ་ས་བལྟ་སྦེ་བློ་ཕམ་སྦེ་སྡོད་ནི་མ་གཏོགས་ཅིག་གཞན་གནས་སྐབས་ར་མིན་ནུག་པ་ལགས། ཟེར་ཨ་ནི་འབད་ནི་འདི་གིས་ད་ནཱ་ལས་ཕར་འབདཝ་ད་ང་ར་གིས་འབད་བ་ཅིན་ད་ཨ་ནི་ཚུ་ལེགས་ཤོམ་སྦེ་ཤེས་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་གིས་ད་རོ་ཡལ་ཌིའུ་ཊི་འདི་ག་དེ་སྦེ་མཛདཔ་མས་ཟེར་བ་ཅིན་རོ་ཡལ་པི་རོ་གེ་ཊིབ་འདི་ཏེ་ལག་ལེན་འཐབ་ཕྱག་ལེན་གནངམ་མས་པ་ལགས། ད་གནངམ་ད་ང་བཅས་ར་ཆ་ཁྱབ་ལུ་ཡང་ང་བཅས་ར་ཆ་ཁྱབ་ལུ་ཡང་འགན་ཁུར་ཅིག་ཡོད་པ་ལགས། ད་ཨ་ནི་འགན་ཁུར་འདི་ད་རེས་རང་སྡོད་པའི་སྐབས་ལུ་རྐྱངམ་ཅིག་མེན་པར་ཤུལ་ལས་ཀྱི་དོན་ལུ་ཡང་སྒྲིང་སྒྲིང་བཟོ་དགོ་ཟེར། ཨ་ནི་སྒྲིང་སྒྲིང་བཟོ་དགོ་པ་ཅིན་མདའ་ཐེབས་པ་མདའ་ཨིན་མས་མདུང་ཐེབས་པ་མདུང་འབག་སྟེ་གིས་སྦེ་ཕྱག་ཞུ་དགོ་ཟེར། ཕྱག་ཞུ་ཟེརཝ་ད་ལུ་འབད་ཚུགས་ན་མ་འོངས་པའི་ཁེ་ཀོ་སྟོན་ནི་མས། འབད་མ་ཚུགས་པ་ཅིན་ད་རེས་ལས་འགོ་བཟུང་སྟེ་གིས་སྦེ་ག་ར་དྲན་ཤེས་ཁྲོམ་ནང་གི་བགོ་བཤའ་རྐྱབ་མི་ཨིན་ལགས། དྲན་ཤེས་ཁྲོམ་གྱི་སྦྱིན་བདག་ག་དེམ་ཅིག་ཡོད་ཟེར་བ་ཅིན་འབྲུག་པའི་མི་སེར་འབུམ་བདུན་ཨིན་ལགས་ད་རེས་ལགས། ད་ཨ་ནི་དྲན་ཤེས་ཁྲོམ་གྱི་སྐོར་ལས་ངན་ལོང་གཉིས་ཀ་ལུ་སྨོན་ལམ་ཕུལ་ནི་ཅིག། ད་མར་ལུ་ཨིན་བེསི་ཊར་མ་རྩ་གཞི་བཙུགས་འབད་མི་ཅིག་འདུག་སྨ་རེ་ཟེར། ཀམ་པ་ནི་སྦོམ་ཅིག་DMC་ནང་ལུ་ལཱ་འབད་དེ་ལཱ་འབད་ནི་འགོ་བཙུགས་ད་ནུག་ཟེར་བ་ཅིན་ང་བཅས་ཀྱི་བགོ་བཤའ་འདི་ཨ་ཙི་ཡར་འཛེགས་ཡར་སོ་ཡི་པ་ཏེ་ལགས། འབྲུག་མི་འབུམ་བདུན་གྱི་ འབུམ་བདུན་གྱི་བགོ་བཤའ་ཨ་ཙི་ཡར་འཛེགས་ཡར་སོ་ཡི། ཐུགས་བདེན་ལགས། ཨ་ནི་བཟུམ་སྦེ་ད་འབདན་ང་བཅས་བགོ་བཤའ་GMC་དང་འཛམ་གླིང་ནང་གི་གཙུག་སྡེ་གཅིག་དང་གཅིག་ཁར་ལུ་འབྲེལ་བ་འཐབ་ནི་འགོ་བཙུགས་ད་ནུག། གཙུག་སྡེ་འདི་གིས་སྦེ་མར་ལཱ་འབད་ནི་འགོ་བཙུགས་ནུག་ཟེར་བ་ཅིན་ད་རུང་ངེའི་བགོ་བཤའ་ཨ་ཙི་ཡར་འཛེགས་ཡར་སོ་ཡི་པ་ལགས། ཨ་ནི་འབད་ནི་འདི་གིས་དྲན་ཤེས་ཁྲོམ་གྱི་ལོ་རྒྱུས་གོ་བ་ཅིན་གཞན་ག་ནི་འབད་མ་ཚུགས་ཏེ་འབད་རུང་མཆོད་བཤམ་ནང་འགྱོ་ཕྱག་ཕོ་གསུམ་འཚལ་དཀར་མེ་ཅིག་ཕུལ་སྦེ་འབད་ད་པ་ཅིན་ཏེ་ང་གིས་འབད་བ་ཅིན་དྲན་ཤེས་ཁྲོམ་དང་མི་དབང་མངའ་བདག་རིན་པོ་ཆེ་ལུ་ཕྱག་ཞབས་ཏོག་ཞུ་ཡི་གི་དཔེ་རང་གི་རྒྱལ་ཁབ་དང་རང་གི་ཤུལ་མ་གི་མཐའ་དོན་ལུ་ཏེ་རང་གིས་སྨོན་ལམ་ལེགས་ཤོམ་སྦེ་ཕུལ་ཡི་གི་གྲངས་སུ་ཚུད་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་མི་སེར་གྱི་ནང་ལས་ཕར་ཐབས་ཤེས་གནས་སྐབས་བསྟུན་ཏེ་གིས་སྦེ་མནོ་ཐངས་རང་གི་ད་ལྟོ་ཚུན་ཚོད་འཆར་གཞི་བརྩམས་ཏེ་ཡོད་མི་ཚུ་ལུ་བསྒྱུར་བཅོས་ཅིག་འདི་གིས་སྦོམ་སྦེ་ར་ཐོན་འོང་ཟེར་བའི་གི་རེ་བ་དང་སྨོན་ལམ་ང་ར་ཁ་ཐུག་ལས་ཡོད་ཟེར། ད་དུས་ཚོད་དང་བསྟུན་འབདཝ་ད་མི་རྗེ་ངེ་གི་དྲི་བ་གི་རིམ་པ་ནང་འཛུལ་ཏེ་གནམ་མེད་ས་མེད་གནང་འགྱོ་ནི་མས་ཟེར། བཅུད་བསྡུ་ཞིནམ་ལས་ང་སྐར་མ་3་གྱི་གོ་སྐབས་འདི་མི་རྗེ་ལུ་ག་ཅི་ཕུལ་ནི་སྨོ་ཟེར་བ་ཅིན། ད་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་གསེར་གྱི་ཐིགས་པ་གཏིང་ཟབ་དྲགས་ཨ་ནེམ་ཅིག་གནང་འབདཝ་ད་མི་སེར་ལུ་ཏེ་ལམ་སྟོན་ངེའི་ཁ་ཐུག་ལས་ཕུལ་དགོཔ་དོན་དག་འདི་ཨ་ནི་ཟེར་འདི་ཕུན་ཚོགས་ཀྱིས་འགྲིག་ནི་མིན་འདུག་ཟེར་གྱི་ཐུགས་ཀྱི་དོགས་པ་རེ་བཞེས་བཞེསཔ་ཡོད་པ་ཅིན་མཇུག་གི་ལམ་སྟོན་གནང་ནི་གི་དོན་ལུ་ང་སྐར་མ་3་གྱི་གོ་སྐབས་ཅིག། མ་པ་ཁྱེད་གནམ་མེད་ས་མེད་མཁས་དྲགས་སྦེ་འབད་ནི་འདི་གིས་དེ་སྦེ་མི་ལུས་ཟེར་ཞུ་ནི་སྦེ། ཏེ་ང་ར་ཧོངས་ལས་གཞན་གནམ་མེད་ས་མེད་ཞུ་ནི་མེད་ལགས། ཏེ་ད་རེས་ཐེངས་མ་གཅིག་གུ་དུས་ཚོད་དུམ་གྲ་ཅིག་ནང་ལུ་ག་ར་ཚང་ག་ཟེར་བ་ཅིན་མི་ཚང་བས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་པའི་མི་སེར་ཚུ་གིས་ལཱ་ག་ཅི་འབད་དེ་འབད་རུང་རང་གི་མཐའ་དོན་བལྟ་དགོ་པས་ལགས། རང་གི་མཐའ་དོན་བལྟ་སྟེ་གིས་སྦེ་ལཱ་འབད་བ་ཅིན་ཀྲོག་ར་ཐེབས་འོང་ནི། རོགས་ཀྱི་མཐའ་དོན་ལུ་འབད་ནི་ཟེར་བ་ཅིན་དེ་ཨ་ཙི་ཙི་ཏེ་མང་ཤོས་རྒྱུ་ར་བཟུམ་ཅིག་སྦེ་ཡར་འགྱོ། ཨ་ནི་འབདཝ་ལས་བརྟེན་དྲན་ཤེས་ཁྲོམ་གྱི་དོན་ལུ་སྨོན་ལམ་ཕུལ་བ་ཅིན་རང་གི་དོན་ལུ་ཨིན་ལགས། དྲན་ཤེས་ཁྲོམ་གྱི་དོན་ལུ་ལཱ་ཅིག་འབད་བ་འོང་པ་ཅིན་རང་གི་དོན་ལུ་ཨིན། རང་གི་ཨ་ལུ་ཚུ་གི་དོན་ལུ་ཨིན་ཟེར། ད་དཔེ་མ་ཤེས་པ་ཅིན་ད་ད་ཅི་མི་དབང་མངའ་བདག་རིན་པོ་ཆེ་གིས་ཡར་ལས་མར་ག་ར་གསུངས་གནང་དེས་པ་ལགས། གཅིག་ག་ཅི་གསུངས་ཡི་ཟེར་བ་ཅིན་དཔལ་སྲུང་ཟེར་གསུངས་གནང་ཡི་ལགས། ད་འགྲེལ་བཤད་གནམ་མེད་ས་མེད་ཞུ་དགོཔ་མིན་ནུག། ད་ལྟོ་མར་ལུ་དྲན་ཤེས་ཁྲོམ་ནང་ལུ་ལཱ་འབད་མི་རང་གིས་མ་ཤེས་ནི་འདི་གིས་དེ་བཟུམ་གྱི་གནས་སྐབས་ཞབས་ཀྱིས་བཙུགས་གནང་སྟེ་འབད་རུང་ཕྱག་ཞུ་དང་སྒྲིང་སྒྲི་སྦེ་ཞུ་ནི་གི་དོན་ལུ་སྤྲོ་བ་འདི་ཡོད། དང་འདོད་འདི་ཡོད་ལགས། མི་ཤེས་པས་པ་ལགས། ཨ་ནི་འབད་ནི་འདི་གིས་འཛམ་གླིང་ནང་གི་མཁས་མཆོག་མང་ཤོས་བཙུགས་ཏེ་གིས་སྦེ་ལཱ་འབད་དོ་ལགས། ཨ་ནི་ལྟ་བུ་ན་བུ་ཁོང་གིས་འབད་ནི་མེན། ལྷབ་སྟེ་གིས་སྦེ་རང་གིས་ལེན་དགོ་ཟེར། ད་ལྟོ་ལཱ་འབད་མི་མི་10་ཡོད་པ་ཅིན་མི་དགུ་ཕྱི་གི་ཨིན་ལགས། གཅིག་རྐྱངམ་གཅིག་རང་གིས་གོ་ལེ་གོ་ལེ་སྦེ་འགྱོ་ཡི་ང་ལས་མི་10་ལས་མི་དགུ་དེ་ཅིག་རང་གིས་སྒྲུབ་པ་གིས་འབད་དགོ་ཟེར། གཉིས་པ་ཟེརཝ་ད་ལུ་གཙུག་སྡེ་ང་བཅས་ར་ཆོས་ཚོགས་ལེ་ཤ་བཙུགས་གནང་ཡི་ལགས། ད་ཨ་ནི་ང་རའི་སེམས་ཁར་ག་དེ་སྦེ་དྲནམ་མས་ཟེར་བ་ཅིན་འཛམ་གླིང་ནང་གི་ནང་པའི་ཆོས་ཀྱི་ལྟེ་བ་བཙུགས་གནང་ཡི་ཟེརཝ་ད་ལུ་ཆོས་ཀྱི་ལྟེ་བ་བཙུགས་གནང་མི་འདི་ཚུ་ལུ་ཆོས་ཀྱི་རྒྱལཔོ་གིས་ཆོས་ལུ་ནང་པའི་ཆོས་ལུ་རྒྱབ་སྐྱོར་ཅིག་གནང་ནི་ཨིན་པ་ཅིན་སྲིད་བྱུས་ཀྱི་ཐོག་ལས་སྦེ་ཕ་རྒྱུད་བུ་རྒྱུད་ལུ་ཕན་མི་གི་རིན་པོ་ཆེ་འདི་ཚུ་ལུ་ཁྱེད་ར་གཙུག་སྡེ་བཙུགས་གནང་ཞིནམ་ལས་གདུང་རྒྱུད་སྤེལ་ནི་གི་གོ་སྐབས་ཕུལཝ་ཨིན་ཟེར་མི་དབང་མངའ་བདག་རིན་པོ་ཆེ་གིས་དེ་སྦེ་གསུངས་གནང་ཡི་ཟེར་ཞུ་ནི་སྦེ། ཨ་ནི་ཚུ་འབད་ནི་འདི་གིས་ཁྲོམ་འདི་གཞན་དང་རྩ་ལས་མི་འདྲ་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། བསམ་པ་འདི་མ་རྫོགསཔ་འོང་ཟེར་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ཨིན་རུང་ང་ར་གི་ཁ་ཐུག་ལས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། རྒྱ་མཚོའི་ནང་ལས་ཐིགས་པ་ཅིག་ང་བཅས་ར་གིས་ལག་ལེན་འཐབ་སྟེ་གིས་སྦེ་རྩ་བ་གསུམ་ལུ་ཕྱག་ཞུ་ཚུགས་རུང་རྒྱལ་ཡོངས་ཀྱི་མཐའ་དོན་ལུ་ཁེ་ཕན་སྦོམ་འོང་ནི་ལུ་དམིགས་ཏེ་གིས་སྦེ་རྟེན་འབྲེལ་གྱི་ཚུལ་ཅིག་སྦེ་ཡར་སོང་ཡི། ནཱ་ལས་ཕར་ཡང་འཕྲོ་མཐུད་དེ་གིས་འདི་བཟུམ་མའི་གི་རིམ་པ་ནང་གོ་སྐབས་ཞུ་འབདཝ་ད་ལུ་དུས་ཚོད་བཏོན་གནང་འོང་ཟེར། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལགས། ལས་རིམ་གཟིགས་མི་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་བཀའ་སློབ་གསེར་གྱི་ཐིགས་པ་དེ་སྦེ་གནང་མི་ཚུ་ང་བཅས་ར་གིས་དུས་ཨ་རྟག་ར་སེམས་ཁར་བཞག་སྟེ་གིས་སྦེ་ཏེ་རྩ་བ་གསུམ་ལུ་ཕྱག་ཞུ་ནི་གི་ལམ་སྟོན་འདི་ཤེས་ཏེ་འགོ་བཟུང་སྟེ་གིས་སྦེ་འགྱོ་བ་ཅིན་ང་བཅས་ར་གི་རྒྱལ་ཁབ་འདི་ཕར་ལས་བུ་བརྒྱུད་དེ་གིས་སྦེ་གོང་ལས་གོང་དུ་འཕེལ་བའི་གི་ཏེ་འོས་འབབ་ཚུ་ནཱ་ལས་ཕར་ཡོདཔ་སྦེ་མི་རྗེ་གིས་ལམ་སྟོན་དེ་སྦེ་གནང་སྟེ་གིས་སྦེ་བཀའ་དྲིན་བསྐྱངས་ཡི་ཟེར། ད་མཇུག་ཅིག་ ད་མི་རྒས་པ་རྣམས་ཚེ་རིང་ཟེར་ཚེ་ལུ་བར་ཆད་མེད། གཞོན་པ་རྣམས་ལུ་དཔལ་སྐྱེད། དཔལ་དང་འབྱོར་པ་ཕུན་སུམ་ཚོགས་པའི་གི་དཔེ་བཟུམ་སྦེ་ད་སང་ཕོད་དུས་ཚོད་ཨ་ནེམ་ཅིག་ཁར་རྐྱེན་བར་ཆད་ག་ནི་ཡང་མེད་པར་ལོག་སྟེ་ར་རྒྱལ་ཡོངས་དུས་ཆེན་119པ་བརྩི་སྲུང་ཞུཝ་དང་གཅིག་ཁར་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་སྟེ་གི་སྦེ་ཕུལ་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་རྒན་རོགས་ལེགས་སྦྱར་བ་བདུན་དང་ཞིབ་འཚོལ་འགོ་དཔོན་འོགམ་གཅིག་དཔེ་མཛོད་ཁང་ལས་རོགསཔ་གཅིག་དེ་ལས་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://cst.edu.bt/ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་གསང་སྔགས་ཆོས་གླིང་གི་འཁོར་ལམ་འདི་རྒྱ་སྐྱེད་ཀྱི་དོན་ལུ་ཁག་འབག་ལུ་སྤྲོད་དེ་ཡོདཔ་ལས་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་འདི་བསམ་གྲུབ་ལྗོངས་མཁར་རབ་སྡེའི་བླམ་གནས་བརྟན་དབུ་བཞུགས་ཀྱི་ཐོག་རང་ཟླ་11པའི་ཚེས་1ལས་5་སྤྱི་ཟླ་12པའི་སྤྱི་ཚེས་21ལས་25ཚུན་ཉིན་གྲངས་ལྔའི་རིང་གནང་ནི་དང་སྤྱི་ཚེས་26ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་ཅན་མི་སེར་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་ནི་དང་འབྲེལ་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ལས་འཛོམས་གནང་ཟེར་བསམ་གྲུབ་ལྗོངས་མཁར་སྨོན་ལམ་ཚོགས་པ་གིས་ཞུ་བ་འབདཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གི་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000 དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176009001དང་7717257དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16ལས་སྐྱེལ་འདྲེན་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་གཉིས་པའི་སྤྱི་ཚེས་5ལས་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17771787དང་1784568ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27། རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པར་གནས་ཚུལ་གཙོ་དོན་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་དུས་ཆེན་ཐེངས་118པ་འདི་བུམ་ཐང་དབང་འདུས་ཆོས་གླིང་ཕོ་བྲང་གི་ཐང་ནང་ལུ་སྦེ་བརྩི་སྲུང་ཞུ་གནང་ཡི། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་ཆ་ཆ་མཉམ་ར་འབྲུག་པའི་མི་སེར་ཚུ་ལུ་བགོ་བཤའ་སྦེ་བགོ་བཀྲམ་འབད་འོང་ཟེར་གསུངས་གནང་ཡི། མི་དབང་མཆོག་གིས་དཔོན་དངུལ་སྐྱེམས་ཀྱི་གོ་གནས་གཅིག་དང་འབྲུག་ཐུགས་སྲས་ཀྱི་རྟགས་མ་གཉིས་དེ་ལས་དེ་གཞན་མི་14ལུ་གསེར་དང་དངུལ་དེ་ལས་ཟངས་ཀྱི་རྟགས་མ་ཚུ་གནང་ཡི། ལགས། ད་ང་བཅས་ར་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་འདི་བུམ་ཐང་དབང་འདུས་ཆོས་གླིང་ཕོ་བྲང་གི་ཐང་ནང་ལུ་ད་རེས་བརྩི་སྲུང་ཞུ་ཡོདཔ་ལས་བརྟེན་རྒྱང་བསྒྲགས་ཀྱི་ཏེ་མི་ངོམ་སྡེ་ཚན་ཅིག་ཕར་ལྷོད་དེ་སྦེ་ཡོདཔ་ཨིན། ཏེ་གནས་ཚུལ་འདི་ཚུ་འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་འདི་ཚུ་ཕར་དབང་འདུས་ཆོས་གླིང་ཕོ་བྲང་གི་ཐང་ལས་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས་བསོད་ནམས་ཚེ་རིང་། ད་ད་ལྟོ་འབད་བ་ཅིན་ང་ར་ནཱ་རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་གི་ད་རེས་ང་བཅས་ར་གི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་གི་ཐང་ནང་ལུ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ད་རེས་ནཱ་ལས་ལས་རིམ་གནས་ཚུལ་སྙན་ཞུ་ཁག་ལྔ་དེ་ཅིག་གོ་རིམ་སྒྲིག་སྟེ་སྦེ་ཡོད་ཟེར་ཞུ་ནི། དེ་ཚུ་རེ་རེ་བཞིན་དུ་སྦེ་ཕུལ་གེ་ལགས། བུམ་ཐང་དབང་འདུས་ཆོས་གླིང་ཕོ་བྲང་གི་རྟེན་འབྲེལ་ཐང་ནང་ལུ་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ས་ལུ་རྒྱལ་ཁབ་ནང་འཁོད་ལས་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན། ཏེ་མི་ཚུ་ཡང་རྒྱལ་རབས་ཅན་གྱི་དུས་སྟོན་དང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་ཞལ་མཇལ་གསུང་ཐོས་ནི་གི་དོན་ལུ་ཁ་ཙ་ལས་ར་འཛོམས་ནི་འགོ་བཙུགས་ཡོདཔ་ཨིན་མས། བུམ་ཐང་ལུ་གནམ་བསིལ་དྲགས་འབདཝ་ལས་མི་ཚུ་གོ་ལ་ཚ་ཏོག་ཏོ་ཚུ་གྱོན་ཏེ་ཁ་ཙ་ཕྱི་རུ་ཆུ་ཚོད་10དེ་ཅིག་ལས་ར་རྟེན་འབྲེལ་ཐང་ནང་འཛོམས་ནི་འགོ་བཙུགས་ནུག། ང་བཟུམ་ཅིག་འབད་བ་ཅིན་ཡར་ཐིམ་ཕུག་ལས་འོང་ཞུ་དོ་ལགས། ཏེ་ད་རེས་ལཱ་ཁག་སྦེ་ཏེ་ནངས་པ་རྒྱལ་ཡོངས་དུས་ཆེན་གྱི་བརྩི་སྲུང་འབད་ནི་གི་དོན་ལུ་ཏེ་ནཱ་བུམ་ཐང་ལུ་འོང་ཞུ་དོ་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཏེ་རྒྱལ་པོའི་གི་སྐུ་འཁོར་ག་ར་དང་གཅིག་ཁར་ལུ་ཏེ་མི་སེར་དང་སོ་ནམ་ཡུལ་མི་ཙང་ཙང་གི་ཙང་ཙང་དང་གཅིག་ཁར་ལུ་ཏེ་ནཱ་ལུ་རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་ནང་ལུ་ཏེ་བཅའ་མར་གཏོགས་འོང་ཞུ་དོ་ལགས། ནེ་ཤ་ནཱལ་ཌེ་སེ་ལི་བྲེཊ་འབད་བར་ཐིམ་ཕུག་ལས་ལཱ་ཁག་སྦེ་འོང་ཡི་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ས་ལངས་ཏེ་ཡི་ཟེར་ཞུ་ནི་ལགས། ནེ་ཤ་ནཱལ་ཌེ་གི་དོན་ལུ། ཏེ་ད་ལྟོ་ཏེ་ང་བཅས་ནཱ་གྱལ་སྒྲིག་སྦེ་གྱལ་ནང་ཡི་ཟེར་ཞུ་དོ་ལགས། ཏེ་ད་ནང་ན་འཛུལ་ནི་གི་གནམ་མེད་ས་མེད་ས་ལངས་ཏེ་ཡི་ཟེར་ཞུ་ནི་ལགས། ཏེ་དྲོ་པ་ཆུ་ཚོད་8ལས་རྟེན་འབྲེལ་ཐང་འདི་ལྟེམ་ལྟེ་སྦེ་གང་མི་དང་བསྟུན་མི་ཚུ་གིས་དཔའ་ཉམས་དང་དགའ་སྤྲོའི་ངང་ལས་རྒྱལ་དར་ཚུ་གཡུག་ནི་འགོ་བཙུགས་ནུག། རྒྱལ་ཡོངས་དུས་ཆེན་འདི་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་ཚུ་གིས་དབུ་བཞུགས་གནང་ཡོདཔ་ཨིན། ང་འདི་ད་མ་པ་འདི་ཕར་དང་ཚུར་འགྱོ་གེ་ཟེར་བ་ནི་སྐུ་གཟུགས་ནང་ཨ་ནི་འབད་ནི་འདི་གིས་འགྱོ་མི་ཚུགས་པས་ལགས། ཨ་ནི་འབད་ནི་དེ་རིང་ང་ད་རྒན་འདི་ར་ནཱ་ མངའ་བདག་རིན་པོ་ཆེ་ནཱ་བྱོན་ནི་སྦེ་མནོ་སྟེ་ད་རྒྱལ་ཡོངས་སྔོན་མ་རྒྱལ་ཡོངས་དུས་ཆེན་མར་བསམ་སྡིངས་འགོ་དང་པ་འབདཝ་ད་མར་ཚར་གཅིག་འགྱོ་ཡི། དེ་ར་དེ་རིང་ཙམ་དེ་ར་ཨིན། ད་རིས་བུམ་ཐང་ལུང་པ་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་ནང་ལུ་ང་གི་ཚོར་སྣང་འདི་དགའ་ཏོག་ཏོ་སྦེ་ར་བྱུང་། ག་ཅི་སྦེ་ཟེར་བ་ཅིན་བུམ་ཐང་ལུང་པ་ནང་འགོ་དང་པ་ད་རིས་ཞབས་མཇལ་ནི་འདི་གིས་ཞབས་ཀྱི་བརྩི་སྲུང་ཞུ་ནི་འདི་གིས་ལགས། ཏེ་དུས་སྟོན་འདི་ནང་ཤོག་ཐེངས་དང་པའི་དཔལ་སྲུངཔ་ཚུ་གིས་ཡང་དྲག་ཁག་གསུམ་གྱི་དམག་སྡེ་ཚུ་དང་གཅིག་ཁར་རུ་སྒྲིག་གི་ལས་རིམ་ནང་གྲལ་ཁར་གཏོགས་ཡོདཔ་ཨིན། དེ་བཟུམ་སྦེ་དུས་སྟོན་འདི་ནང་སྤྲོ་བའི་ལས་རིམ་ཅིག་འདི་བུམ་ཐང་དང་ཆུ་ཁ་ཐིམ་ཕུག་དང་བཀྲ་ཤིས་གཡང་རྩེ་དེ་ལས་ཀྲོང་གསར་གྱི་ཉ་རྒོད་ཚུ་གི་བར་ན་མཐའ་དཔྱད་ཀྱི་འགྲན་བསྡུར་འབད་མི་འདི་ཨིན་མས། དེ་སྒང་ཀྲོང་གསར་ལས་སྐྱེས་ལོ་27ལང་མི་སྦྱིན་པ་ཚེ་དབང་གིས་ཨང་དང་པ་ཐོན་ཡོདཔ་ཨིན། ནཱ་ཡང་ཨང་བཞི་པ་ཐོབ་ནི་གི་ཨ་ཙི་ཚངམ་མི་བཟོ་ནི་གི་གི་ཕྱི་ལོག་ང་ར་གི་སྤུན་ཆ་འདི་ཚུ་དང་ང་ར་ཆ་རོགས་འདི་ཚུ་དེ་ལས་ལོག་རྐྱབ་མ་གཏོགས་ཟེར་ཏེ་ང་ར་འདི་མི་བཏུབ་བཏུབ་ཡོད་ལགས། ཏེ་ཆ་རོགས་ཚུ་གིས་གི་ཅི་ས་ཅིག་དུས་ཅི་ལཱསཊ་སྦེ་བཞག་གི་ཅི་ཐ་ཅིག་རྐྱབ་མ་གཏོགས་ད་ཟེར་ཏེ་གི་ཅི་ང་རྐྱབ་མ་གཏོགས་སྦེ་ཏེ་ང་ར་གི་ཏེ་ཆ་རོགས་ཚུ་གིས་སླབ་སྦེ་ང་ར་རྐྱབ་མ་གཏོགས་སྦེ་ཏེ་ད་རེས་ནཱ་རྒྱལ་ཡོངས་དུས་ཆེན་ནང་ལུ་ང་ར་གི་སྤྲོ་བ་ཆེ་ཏོག་ཏོ་སྦེ་བྱོན་ཏེ་ཡོད་ཟེར་ཞུ་ནི་ལགས། ད་རུང་དུས་སྟོན་འདི་ནང་རང་ལུགས་ཀྱི་ལས་རིམ་མ་འདྲཝ་ཚུ་ཡང་སྤྱན་འབུལ་ཞུ་ཡོདཔ་ཨིན། ཏེ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཡང་བཀྲ་ཤིས་ལེགས་པའི་སྒོ་འདི་མཇུག་བསྡུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་ནང་ལོ་གཅིག་གི་ནང་འཁོད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་གནང་ཡོད་མི་ཚུ་གི་སྐོར་ལས་གསུངས་ཡི། ཏེ་དེ་ཡང་མི་དབང་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་ཞུ་མི་དང་ཁྲོམ་འདི་ནང་པའི་གདན་ས་ཅིག་སྦེ་བཟོ་ནི། དེ་ལས་དཔལ་སྲུང་གི་ལས་རིམ་འགོ་བཙུགས་གནང་མི་དང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་ཕྱག་ལཱ་ཚུ་གི་སྐོར་ལས་གསུངས་ཡི། མི་དབང་མངའ་བདག་རིན་པོ་ཆེ་གིས་དུས་ཅི་ཁས་བླངས་ཞབས་ཏོག་གི་ལས་རིམ་ཤོག་ཐེངས་གསུམ་འགོ་འདྲེན་འཐབ་མི་ནང་མི་17000ལྷགཔ་ཅིག་གིས་ཁས་བླངས་འབད་ཡི་ཟེར་ཨིན་མས། མི་དབང་མཆོག་གིས་ཁས་བླངས་འབད་མི་ཚུ་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། རྗེ་བཙུན་དང་ང་བཅས་མང་པོ་ཚུ་མར་འདྲ་འདྲ་སྦེ་མི་སེར་དང་གཅིག་ཁར་ལཱ་འབད་བར་འགྱོཝ་ད་མི་རིམ་བསྟུད་བཞི་བཞི་རེ་འདུག་ལགས། ཨ་རྒས་ཨང་རྒས་ཨཔ་ཨའི་ཨ་ལུ་བུ་ཚུ་ཚའོ་ཚ་བཞི་དགེ་སློང་དང་ཨ་ནེམ་ཆོས་སྒོར་ཞུགས་མི་རོགས་ཚོང་རྐྱབ་མི་ཚུ་གིས་བཟའ་ནི་འཐུང་ནི་ཇ་དང་ཉི་མ་གི་ལྟོ་ཨའིས་ཀྲིམ་ཅིག་ར་འབད་རུང་ཏེ་འབག་སྟེ་སྦེ་ཞལ་འདེབས་སྦེ་ཕུལ་དེས་ལགས། དེ་ལས་ཞི་གཡོགཔ་དང་དཔོན་ཁག་དམག་མི་བགྲེསཔ་ང་ར་འདི་ད་མ་ཆད་པར་ལོ་ལེ་ཤ་ཡར་སོ་ཡི་ལགས། ད་རིས་གཡུས་ཁ་ལས་མ་ཎི་བགྱང་ནི་བཞག་སྦེ་མར་ལུ་ཕྱག་ཞུ་བར་འོང་ནུག་ལགས། ད་རུང་མི་དབང་མངའ་ཞབས་མཆོག་གིས་གོང་འཕེལ་དངུལ་འཛིན་འགན་ལེན་གྱི་སྐོར་ལས་གསུངས་མི་ནང་འགན་འཛིན་དེ་ཡང་མི་རྒན་གཞོན་མེད་པར་ཆ་མཉམ་གྱི་གྲལ་ཁར་གཏོགས་ཡོད་མི་ལུ་ཐུགས་དགྱེས་ཅི་ཟེར་གསུངས་ཡི། མི་དབང་མཆོག་གིས་གསུངས་མི་ནང་མི་དབང་མཆོག་ཁོ་ར་གིས་རྗེ་མཁན་དང་གཞུང་གྲྭ་ཚང་དེ་ལས་བླམ་དང་སྤྲུལ་སྐུ་ཚུ་ལུ་ཟངས་མདོག་དཔལ་རི་དང་རྫོང་གཞིས་མཆོད་རྟེན་ཚུ་བཞེངས་ཞིནམ་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་པའི་གདན་ས་ཅིག་སྦེ་བཟོ་གེ་ཟེར་གསུངས་པའི་ཤུལ་ལས་ལས་འགུལ་གྱི་ཞུ་ཡིག་ཕུལ་མི་30ཐོན་ཡི་ཟེར་ཨིན་མས། དེ་ཚུ་གི་གྲས་ལས་ལས་འགུལ་14ལུ་གནང་བ་གནང་ཡི་ཟེར་གསུངས་ཡི། ད་ཨ་ནི་སྦེ་བཟོ་དགོ་མི་འདི་གནམ་ལོ་2029ལས་ང་བཅས་མར་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་གྲུབ་པས་ལགས། གྲུབ་པའི་ཉིནམ་ལས་ར་ཕྱི་གི་མི་གསརཔ་ལེ་ཤ་ནཱ་ཐོན་འོང་ལགས། རང་རྒྱལ་ཁབ་ནང་ལུ་ལྷོདཔ་ད་དགེ་ལེགས་ཕུག་ཟེར་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཟེར་ལྷ་ཁང་དགོན་སྡེ་ཚུ་མཇལ། རྫོང་གཞིས་ཚུ་མཇལ། དེ་གི་བྱིན་རླབས་ཞུཝ་ད་མི་ཚུ་ཧ་ལས་ཚུགསཔ་སྦེ་ར་ངལ་རངསམ་སྦེ་བཟོ་ནི་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་ག་དེ་དྲག་དྲག་རྩ་འགེངས་ཏེ་སྦེ་ལཱ་འབད་དོ་ལགས། དེ་ལས་མི་དབང་མཆོག་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལཱ་འབད་མི་རྒྱལ་སྤྱིའི་མཁས་མཆོག་ཚུ་ལས་རིག་པ་དང་ཡོན་ཏན་དྲག་ཤོས་ཚུ་སྦྱང་ཞིནམ་ལས་ན་གཞོན་ཚུའི་རིག་པ་འཕེལ་ནི་གི་དོན་ལུ་དཔལ་སྲུང་ཟེར་མི་ལས་རིམ་འགོ་བཙུགས་གནང་ཡི་ཟེར་གསུངས་ཡི། ད་ཕྱི་གི་མཁས་མཆོག་ཚུ་ད་ལྟོ་ནཱ་འབྲུག་ལུ་འཁྱིད་འོང་སྟེ་སྦེ་མར་GMCགི་ལཱ་འབདཝ་ད་ལུ་ཏེ་དཔལ་སྲུང་ཚུ་བཙུགས་ཞིནམ་ད་ཁོང་གི་གཟུགས་ཀྱི་གྱིབ་མ་བཟུམ་སྦེ་རྟིང་བདའ་སྟེ་སྦེ་ཁོང་གིས་ལཱ་ག་དེ་སྦེ་འབད་ན་ གནས་སྐབས་ག་དེ་སྦེ་སྟོནམ་ཨིན་ན། སྟབས་མ་བདེཝ་ཚུ་ག་དེ་སྦེ་སེལ་དེས་ག། ཡོན་ཏན་ག་ཅི་བཟུམ་ཅིག་འདུག་ག། འབད་ཐངས་བཅའ་ཐངས་ཚུ་ག་ར་ལེགས་ཤོམ་སྦེ་བལྟ་སྟེ་སྦེ་འབད་ཞིནམ་ད་ང་བཅས་སྤེལ་ཚུགསཔ་ཚུ་ལུ་འགན་ཁུར་སྤྲོད་དེ་སྦེ་ཁོང་ལས་སྦྱང་ཟེར། ཤུལ་མ་ཁྱེད་ཀྱི་ལཱ་ཚུར་རྩིས་ལེན་ཟེར། ལོག་ཤུལ་མ་ང་བཅས་ཀྱིས་ཁྱེད་ལུ་བློ་གཏད་ཚུགསཔ་སྦེ་ཁྱེད་ཀྱིས་རྡོབ་སྒྲིལ་ཚུགསཔ་སྦེ་ཁྱེད་ཀྱིས་འཐུས་མ་ཤོར་བར་ཕྱག་ཞུ་དགོཔ་འདི་གལ་ཆེ་ཟེར། ད་རུང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་གི་གནམ་གྲུ་ཐང་ལས་རྒྱལ་སྤྱིའི་གནས་ཚད་ཁར་གནམ་གྲུའི་ཞབས་ཏོག་འགོ་བཙུགས་ཡོད་མི་གི་སྐོར་ལས་གསུངས་གནང་མི་ནང་ཁ་ཙ་ཁ་ཉིནམ་ལས་རྒྱ་གར་ཀལ་ཀ་ཊ་ལུ་གནམ་གྲུ་འཕུར་ནི་འགོ་བཙུགས་ཡོདཔ་མ་ཚད་མགྱོགས་པ་ར་ས་གནས་གཞན་ཁར་ལུ་ཡང་འཕུར་ནི་འགོ་བཙུགས་འོང་ཟེར་ཨིན་མས། ལས་རིམ་འདི་ལས་བརྟེན་སང་ཕོད་ལས་རྒྱལ་སྤྱིའི་ལས་སྡེ་ཚུ་གིས་ཁྲོམ་འདི་ཁར་ཡིག་ཚང་ཆགས་ནིའི་ལཱ་འགོ་བཙུགས་ནི་ཨིནམ་ལས་འདི་ཚུ་ལུ་སྟབས་བདེ་ཟེར་ཨིན་མས། དེ་ལས་སང་ཕོད་ལས་དགེ་ལེགས་ཕུག་གི་ཁྲོམ་ཁར་ཡོད་མི་མགྲོན་ཁྱིམ་70ལྷགཔ་ཅིག་བཅོ་ཁ་རྐྱབ་ནི་ཨིནམ་ད་འདི་ཚུ་ཡང་ཕྱི་ཁ་ལས་རང་ལུགས་འབྲུག་པའི་བཟོ་བཀོད་དང་ནང་ན་གི་བཟོ་བཀོད་ཚུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་འོང་ནི་ཨིན་མས། ཨ་ནི་བཟུམ་ཡིག་ཚང་གི་སྐོར་ལས་སླབ་པ་ཅིན་ང་བཅས་ར་ཕར་ཞུ་ཚིག་ཕུལ་མི་ཨེ་པི་ལི་ཀེ་ཤཱནསི་འོང་མི་འདི་50ལྷགཔ་སྦེ་ཡོད་ལགས། དུས་ཅི་ར་ཉིནམ་གཅིག་བ་ཉིནམ་གཅིག་གྱངས་ཁ་མངམ་སྦེ་འོང་མས། ཞིབ་འཚོལ་འབད་སྦེ་གདམ་ཁ་རྐྱབ་ས་མི་སང་ཕོད་ཀྱི་དོན་དག་ལས་ད་ལྟོ་28ཡོད་ལགས། དོ་རུང་33འདི་མཁས་མཆོག་བཙུགས་ཏེ་སྦེ་ལེགས་ཤོམ་སྦེ་ར་བལྟ་དོ་ལགས། ད་ཁོང་ཨ་ནི་ཡིག་ཚང་ཚུ་འོངམ་ད་ལུ་ཁོང་ར་གི་མཁས་མཆོག་དང་ལཱ་འབད་མི་མི་ལེ་ཤ་འཁྱིད་དེ་འོང་ལགས། དེ་མ་ཚད་ལཱ་འབད་མི་གི་གྲལ་ཁ་ལས་ཕྱེད་ཀ་ཅིག་ང་བཅས་ཀྱི་ཨ་ལུ་བུ་ཚུ་ཚུ་ཚུར་འཐེན་ཏེ་སྦེ་འབད་ཞིནམ་ད་ཁོང་གིས་སྦེ་གཡོག་བཀོལ་འོང་། ཨ་ནི་ང་བཅས་ཨ་ལུ་བུ་ཚུ་ཚུ་ལུ་ལཱ་གཡོག་གི་གོ་སྐབས་རྒྱ་ཆེ་ས་ལས་སྦེ་ཐོབ་ནི་མས། མི་དབང་མཆོག་གི་འཆར་གཞི་དང་ལས་རིམ་ཚུ་མནོ་བསམ་བཏང་དོ་བཟུམ་སྦེ་ལེགས་ཤོམ་སྦེ་ར་འགྱོ་དོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་འདི་འབྲུག་མི་ག་ར་གིས་རྒྱལ་སྤྱིའི་གནས་ཚད་ཁར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་དང་ལྟ་བ་འདི་ཚུ་གོ་བ་ཤེས་ཏེ་བྱིན་ནི་ལུ་བདག་དབང་འབག་དགོ་པའི་གི་དྲན་གསོ་ཅིག་ཡང་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཕྱིའི་ཁྲོམ་གྱི་བཟོ་བཀོད་རྐྱངམ་ཅིག་མེན་པར་ལས་འགུལ་དེ་གི་དམིགས་ཡུལ་དང་ལྟ་བ་ཚུ་གསུངས་ཡི། ཏེ་ཁྲོམ་དེ་ཡང་འབྲུག་རྒྱལ་ཁབ་འདི་མ་འོངས་པའི་དོན་ལུ་གྲ་སྒྲིག་འབད་བའི་རྒྱལ་ཡོངས་གོང་འཕེལ་གྱི་ལས་འགུལ་ཅིག་ཨིན་ཟེར་གསུངས་ཡི། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་རྒྱལ་སྤྱིའི་མི་སྡེ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་དྲི་བ་ཞུ་བའི་སྐབས་མི་དབང་མཆོག་གིས་ལས་འགུལ་འདི་འབྲུག་མི་ཡོངས་ཀྱི་དམིགས་ཡུལ་ད་ལྟོ་དང་མ་འོངས་བུ་གཞི་ཚུ་གི་དོན་ལུ་དྲང་བདེན་དང་དྲན་ཤེས་ཞི་བདེ་ལྡན་པའི་ལས་འགུལ་ཅིག་ཨིན་ཟེར་གསུངས་དོ་ཡོདཔ་ཨིན་མས། མི་དབང་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་འཛམ་གླིང་ནང་འདོད་པ་དང་བྱམས་སྙིང་རྗེ་ལུ་གཞི་བཞག་པའི་ནང་པའི་གདན་ས་དང་པ་ཅིག་འོང་ཟེར་གསུངས་ཡི། We have all the preconditions, the ingredients. We have legacy. We have an identity. We have institutions that can help build this. We have experience. We have the talent. And we have an abundance of knowledge. མི་དབང་མངའ་ཞབས་མཆོག་གིས་ཁ་ཙ་ཁ་ཉིནམ་འཛམ་གླིང་ཞི་བདེ་སྨོན་ལམ་ཆེན་མོ་གནང་མི་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་བརྡ་མཚོན་བཟུམ་ཅིག་ཨིན་ཟེར་གསུངས་པའི་ཁར་དེ་ཁར་ལུ་འབྲུག་གི་ཞི་བདེ་དང་རྩ་བརྟན་དེ་ལས་དྲང་བདེན་ཚུ་གི་རྒྱབ་སྐྱོར་འབད་དེ་ཚོང་ལཱ་ཚུ་ཉེན་སྲུང་དང་ལྡནམ་སྦེ་འགོ་འདྲེན་འཐབ་ཚུགས་ཟེར་གསུངས་ཡི། We would like to make a small contribution in unlocking the vast potential that exists in our region. But that requires an infrastructure to be built around it. We will build this center in GMC ཟེར། ཏེ་ཨ་ནི་ཕྱི་གླིངཔ་ཚུ་ལུ་སླབ་དོ་ལགས། ཏེ་ཁོང་ལུ་སླབ་དོ་ལགས། But we will make sure that this financial instrument, foundation, will be built based on integrity, trust, loyalty, and above all, security. མི་དབང་མངའ་ཞབས་མཆོག་གིས་གསུངས་མི་ནང་འབྲུག་རྒྱལ་ཁབ་ཀྱི་དགེ་ལེགས་ཕུག་དྲན་ཤེས་ཁྲོམ་འདི་ཕྱག་ལཱ་ཚུ་དམིགས་ཡུལ་དང་དྲན་ཤེས་དང་ལྡནམ་སྦེ་གནང་འོང་ཟེར་ཨིན་མས། ཏེ་ཕྱི་གླིངཔ་ཚུ་གིས་དྲིཝ་མས། Your Majesty, you sound very confident. Where do you get your confidence from? ཟེར། ཏེ་ང་ཕྱི་གླིངཔ་ཚུ་ལུ་སླབ་དོ་ལགས། ང་བཅས་ར་མི་སེར་ལུ་བློ་གཏད་དེ་གིས་ཨིན་ཟེར། Because I trust my people ཟེར། My people's judgment, sensibility, determination, loyalty, we will always rise to the occasion. We want to succeed. I know that as long as my people stand firmly behind a common undertaking, we will succeed. ང་བཅས་ར་འབྲུག་པའི་མི་སེར་གྱིས་འགན་འབག་ཚུགས། ཕྱག་ཞུ་འོང་། ང་བཅས་རྩ་འགེངས་ཤིག་ཟེར། མི་དབང་མཆོག་གིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་གྲུབ་འབྲས་འདི་སྤྱི་རུབ་ཀྱི་འགན་ཁུར་ལུ་རག་ལས་ཟེར་ཨིནམ་ད་འབྲུག་པའི་མི་སེར་ཚུ་དད་པ་དང་དམ་ཚིག་ལུ་ཐུགས་གཏད་ཡོདཔ་ལས་འབྲུག་རྒྱལ་ཁབ་འདི་མ་འོངས་པའི་དོན་ལུ་གྲ་སྒྲིག་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་ཆ་ཆ་མཉམ་ར་འབྲུག་པའི་མི་སེར་ཚུ་ལུ་བགོ་བཤའ་སྦེ་བགོ་བཀྲམ་འབད་འོང་ཟེར་གསུངས་གནང་ཡི། ཏེ་དེ་ཡང་མི་དབང་མཆོག་གིས་གསུངས་མི་ནང་དྲན་ཤེས་ཁྲོམ་ཚུ་འདི་ལས་སྡེ་སྦོམ་ཅིག་བཟུམ་སྦེ་ལཱ་འབད་ནི་ཨིནམ་ལས་མི་སེར་ཚུ་དེ་གི་བགོ་བཤའ་སྦེ་སྡོད་འོང་ཟེར་ཨིན་མས། ཏེ་ད་རུང་མི་དབང་མངའ་ཞབས་མཆོག་གིས་བིཊ་ཀོའིན་ཚོང་འབྲེལ་ལས་ཐོབ་པའི་གི་འོང་འབབ་མང་ཤོས་ཅིག་ར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་མ་རྩ་གཞི་བཙུགས་འབད་འོང་ཟེར་གསུངས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་གཞི་བཙུགས་འབད་བའི་སྒང་ལས་ར་ས་ཆའི་བདག་དབང་གི་ཐད་ཁར་ཚ་གྱང་ལངམ་ལང་ས་ར་ཡོད་ཟེར་གསུངས་ཡི། ཏེ་དྲན་ཤེས་ཁྲོམ་གྱི་དོན་ལས་ས་ཆ་ཨེ་ཀར་ས་ཡ་1་དེ་ཅིག་འབད་ས་ལས་བརྒྱ་ཆ་94་ལྷགཔ་ཅིག་འདི་གཞུང་ས་འབདཝ་ལས་འབྲུག་པའི་མི་སེར་ཚུ་གིས་རྡོག་ཐེབས་སྦེ་ལུས་འོང་ཟེར་ཨིན་མས། མི་དབང་མཆོག་གིས་གསུངས་མི་ནང་ས་ཆའི་བདག་དབང་ཚུ་གཞན་ལུ་ཤོར་བ་ཅིན་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་མ་འོངས་པའི་མི་རབས་ཚུ་གི་རྡོག་ཐེབས་ཚུ་ལུ་ཉེན་ཁ་ཡོད་ཟེར་ཨིན་མས། ཡབ་ཀྱི་ངོ་སྒང་ལུ་ས་གནང་མི་ཚུ་ས་མ་ཤོར་ཅིག། དབང་ཚད་བྱང་མ་བརྡབ་ཅིག། ཤུལ་མ་ལེགས་ཤོམ་འགྱོཝ་ད་ལུ་རྟིང་བདའ་ལུས་མ་ལུས་ཅིག། ག་དེ་དྲག་དྲག་ང་བཅས་ཀྱིས་རྒྱབ་ཐག་བཟུང་རྩ་འགེངས་གནས་སྐབས་བསྟུན་ཏེ་སྦེ་འབད་ཞིནམ་ད་མི་སེར་གྱི་རྒྱུ་དངོས་འདི་ཉམས་མ་བཅུག་པར་འཕར་དགོ་པས་ལགས། It must grow and expand. ད་རུང་མི་དབང་མཆོག་གིས་གསུངས་མི་ནང་དེ་བཟུམ་གྱི་ཐབས་ལམ་ཚུ་མ་བསྟེན་པ་ཅིན་བཟའ་ཚང་ཚུ་གི་ནང་འཁོད་ས་ཆ་བཙོང་མི་དང་གླར་སྤྱོད་དེ་ལས་ཁྲོམ་ཚུ་འདི་ནང་ས་ཆ་མེད་མི་ཚུ་ལུ་སྟབས་མ་བདེཝ་ཐོན་སྲིད་ཟེར་ཨིན་མས། ཨིན་རུང་མི་དབང་མངའ་ཞབས་མཆོག་གིས་ས་ཆ་ཚུ་བགོ་བཤའ་ལུ་བསྒྱུར་བཅོས་འབད་ནི་ཨིནམ་ལས་འབྲུག་པའི་མི་སེར་ཚུ་གིས་བདག་དབང་སྦེ་ལུས་འོང་ཟེར་གསུངས་གནང་ཡི། GMC ཟེར་མི་འདི་ད་དཔྱེ་སྦེ་སླབ་པ་ཅིན་མདོར་བསྡུས་ཅིག་སྦེ་བཞག་པ་ཅིན་ཀམ་པ་ནི་སྦོམ་ཅིག་སྦེ་བཟོ་ད་གེ་ཟེར། ཏེ་ག་ར་གིས་ཤེས་ཨ་ནི་ཀམ་པ་ནི་སྦོམ་འདི་ཤེར་ཡོད། ཨ་ནི་ཤེར་འདི་ས་ཆ་དང་རྟགས་མཐུན་སྦེ་བཟོ་གེ་ཟེར། རོགས་མི་སེར་མར་ས་ཆ་ཡོད་པ་ཅིན་ག་ར་ལུ་ཁོང་ར་མ་བྱང་མ་ཤོར། ཤུལ་མ་ལེགས་ཤོམ་འགྱོ་ནི་དེ་གི་ཁེ་ཕན་འདི་རང་གི་ཨ་ལུ་བུ་ཚུ་གི་རྡོག་ཐེབས་སྦེ་རྩིས་སྤྲོད་ཚུགསཔ་སྦེ། ད་རུང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་དོན་ལུ་ལྷན་ཐབས་འབད་ནི་གི་དོན་ལས་ཡུ་ཨེསི་ཌོ་ལར་ཐེར་འབུམ་1་དེ་ཅིག་གནས་པའི་བིཊ་ཀོའིན་10000་དེ་ཅིག་བཏོན་འོང་ཟེར་ཡང་གསུངས་གནང་ཡོདཔ་ཨིན། ན་ཧིང་གཞེས་ཧིང་ཅིག་ཁར་ང་ར་ཁ་ཐུག་ལས་བིཊ་ཀོའིན་ཟེར་མི་ཅིག་ཨ་ནི་འགོ་བཙུགས་བཅུག་ཡོད་པ་ལགས། དེ་སྒང་འདི་ག་ར་གི་སེམས་ཁར་དོགས་པ་ཨིན་པས། མངམ་གིས་ཧ་ཡང་མི་གོ། ཉེན་ཁ་ཆེ་ཟེར། མ་མཛེསཔ་དྲག་ཟེར། ལྟ་མ་རོགས་ཁ་བཏང་འོང་ཟེར། ལ་ལུ་ཅིག་གིས་ཨ་ནི་བིཊ་ཀོའིན་ཟེར་མི་འདི་ང་གོ་ར་མ་གོ་ལགས་ཟེར། ག་ཅི་ཨིན་ན་སྨོ་ཟེར། ང་སླབ་པས། མེན་མེན་མེན་མེན། ཨ་ནི་འདི་ང་བཅས་གཙོ་བོ་བཏོན་དགོ། རྒྱལ་ཁབ་ཆུང་ཀུ་ལ་ཁ་ཚུ་གིས་རོགས་ལྷག་སྟེ་སྦེ་མནོ་བསམ་བཏང་དགོ་པས། བིཊ་ཀོའིན་འདི་རྩ་འགེངས། ལྟ་མ་སྐྱེ་ས་སྐྱེ་རུང་ཁྱད་མེད། ཉེན་ཁ་ང་འབག་འོང་། ཏེ་ཨ་ནི་ལེགས་ཤོམ་ཡར་སོ་ཡི་ཟེར། བིཊ་ཀོའིན་འདི་ལེ་ཤ་ཡོད། མི་སེར་གྱིས་རྡོག་ཐེབས་མ་དངུལ་སྦེ་ཕར་དང་ཚུར་མ་བཏང་། བསྡམས་ཏེ་སྦེ་ར་བཞག་པས། དེ་ཁག་ཆེ་འོང་ཟེར། ད་ད་རིས་ བིཊ་ཀོའིན་ཡོད་མི་ནང་ལས་སྒྲུང་གྲ་ཅིག་བཏོན་ཏེ་སྦེ་ over 10,000 BTCs. We're looking at around a billion dollars. The $1 billion འདི་ཅིག་གིས་ཨ་ནི་རྡོ་གཏེར་འདི་མར་ཇི་ཨེམ་སི་གི་ས་ཆ་ནང་སྦེ་བཙུགས་ནི་ཟེར། ཏེ་མི་དབང་མངའ་བདག་རིན་པོ་ཆེ་གིས་མ་རྩ་གཞི་བཙུགས་འབད་མི་དེ་ཡང་ཁྲོམ་ཚོགས་འདི་འབྲུག་རྒྱལ་ཁབ་དང་མི་སེར་ཚུ་གི་དོན་ལུ་ཨིན་ཟེར་གསུངས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སེང་གེ་སྒྲོལ་མ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་སྐལ་བཟང་བདེ་སྐྱིད་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་དཔོན་གཉིས་བཀལ་མི་གི་བུ་ར་དམརཔོ་དང་རྒྱན་རྟགས་གནང་ཡི། དེ་བཟུམ་སྦེ་དྲག་ཤོས་ཀུན་ལེགས་རྡོ་རྗེ་དང་ཌོག་ཊར་ཏེ་དབྱིང་སུའོན་ལུ་འབྲུག་ཐུགས་སྲས་ཀྱི་རྟགས་མ་དང་གཞན་མི་12ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་ཚུ་གནང་ཡོདཔ་ཨིན། དེ་ལས་གཞན་མི་གཅིག་ལུ་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་དང་དེ་ལས་གཅིག་ལུ་ཨིན། ལགས་སོ་ལགས། ད་རིས་ནཱ་ལས་ང་བཅས་ཀྱི་གནས་ཚུལ་གོ་རིམ་སྒྲིག་སྟེ་སྦེ་ཡོད་མི་ཚུ་ཐེངས་གཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་གཞན་མི་འདི་ཚུ་འཕྲོ་མཐུད་དེ་སྦེ་ཡང་རྒྱང་བསྒྲགས་ལྟེ་བ་ལས་བསོད་ནམས་ཚེ་རིང་གིས་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་ད་ལྟོ་རྒྱལ་རབས་ཅན་གྱི་ཏེ་བུམ་ཐང་དབང་འདུས་ཆོས་གླིང་ཕོ་བྲང་གི་ཐང་ལས་ང་བཅས་ཀྱི་ཏེ་མཉམ་རོགས་ཡེ་ཤེས་རྡོ་རྗེ་གིས་གནས་ཚུལ་དག་པ་ཅིག་ཕར་ལས་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་མཇུག་ར་ཏེ་གནས་ཚུལ་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་118པ་འདི་རྒྱལ་ཁབ་ནང་འཁོད་ཀྱིས་མ་དོ་བར་ཕྱི་རྒྱལ་ལས་ཕར་ཡོད་མི་འབྲུགཔ་སྟོང་ཕྲག་ལས་བཅད་མི་ཚུ་གིས་བརྩི་སྲུང་ཞུ་ནུག། དེ་ཡང་དུས་སྟོན་འདི་འབྲུག་པའི་གི་མི་སྡེ་ཚུ་གཅིག་ཁར་འཛོམས་ཞིནམ་ལས་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་བརྩི་སྲུང་ཞུ་ཡོདཔ་ཨིན་མས། རྒྱ་གར་ལྡི་ལི་ལུ་ཡོད་པའི་འབྲུག་པའི་གཞུང་ཚབ་ཡིག་ཚང་ནང་ལཱ་འབད་མི་འགོ་དཔོན་ཚུ་གཅིག་ཁར་འཛོམས་ཏེ་འབྲུག་གི་རྒྱལ་དར་འདི་འཕྱར་ཡོདཔ་ཨིན་མས། དེ་ལས་བུམ་ཐང་དབང་འདུས་ཆོས་གླིང་ཕོ་བྲང་གི་ཐང་ནང་ལས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་རྒྱང་མཐོང་གི་ཐོག་ལས་གུས་ཞབས་དང་བརྩི་བཀུར་བསྐྱེད་དེ་ཉན་ཡོདཔ་ཨིན་མས། དེ་བཟུམ་སྦེ་ཀེ་ན་ཌ་ལུ་ཡོད་མི་འབྲུགཔ་300དེ་ཅིག་ཝེན་ཀུ་ཝར་ལུ་འཛོམས་ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འདི་བརྩི་སྲུང་ཞུ་ནུག། ཨ་ནི་དུས་ཚོད་འདི་ནང་ལུ་ང་བཅས་འབྲུག་པའི་མི་འདི་ཚུ་ག་ར་ཏེ་རྒྱལ་ཡོངས་རྒྱལ་པོ་གྱོན་ཆས་འདི་གྱོན། ཏེ་སེམས་ཁ་ལུ་ཡང་རྒྱལ་ཡོངས་ཀྱི་ཏེ་ཚོར་སྣང་ཏེ་གནམ་མེད་ས་མེད་དཔའ་ཡང་སྦོམ་སྦེ་སྐྱེས་ཞིནམ་ལས་བརྩི་སྲུང་ཞུ་དོ་ཟེར་ཞུ་དོ་ལགས། ད་རུང་ཨོསི་ཊྲེ་ལི་ཡ་གི་མངའ་སྡེ་སོ་སོ་ཚུ་ནང་ཡོད་མི་འབྲུག་མི་ཚུ་ཡང་རྒྱལ་ཡོངས་དུས་ཆེན་འདི་གཅིག་མཐུན་དང་གཅིག་སྒྲིལ་དེ་ལས་དཔའ་ཉམས་ཀྱི་སྒོ་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་སྟེ་བརྩི་སྲུང་ཞུ་ཡོདཔ་ཨིན་མས། ང་བཅས་ Bhutanese in Canberra གི་ཁ་ཐུག་ལས་ཏེ་འབྲུག་མི་ཡོངས་ལུ་ད་རིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་གི་གྱོན་ཆས་གོ་དར་དཀྱིལ་ར་གྱོན་ཏེ་སྦེ་ག་ར་བཟང་ལམ་ལམ་འབྲུག་ལམ་ལམ་སྦེ་ཐོན་དོ་ཟེར་ཞུ་ནི་ལགས། ང་བཅས་ཀྱི་ནང་ལས་ཕུལ་ནི་ཚུ་ག་ར་ང་བཅས་ར་གི་འབྲུག་མི་གི་ངོ་རྟགས་ཅིག་ཨིནམ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ང་བཅས་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་གཟུགས་འདི་ནཱ་འབད་རུང་ཡང་སེམས་འདི་ང་བཅས་འབྲུག་རྒྱལ་ཁབ་ནང་སྐྱེས་ཏེ་གིས་སྦེ་ང་བཅས་ཀྱི་ལས་སྨོན་དང་གཅིག་ཁར་སྦེ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། མངའ་བདག་རིན་པོ་ཆེ་གི་གསུང་བཤད་ཞུ་ནི་དེ་བཟུམ་སྦེ་ད་ལྟོ་ཚུན་ཚོད་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་འདི་ཚུ་གི་མངའ་འོག་ལུ་ང་བཅས་ཆ་ཁྱབ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཡོད་ཟེར། ད་ལས་ཕར་འབད་རུང་ཡང་དེ་སྦེ་ར་ཏེ་འབྲུག་རྒྱལ་ཁབ་འདི་དེ་སྦེ་གནས་བཅུག་ཟེར་བའི་གི་སྨོན་ཚིག་ཕུལ་ནི་བཀའ་དྲིན་དགའ་ཚོར་ཕུལ་ནི་གི་ཏེ་ཉིནམ་ཅིག་སྦེ་ཏེ་གནམ་མེད་ས་མེད་ཁྱད་དུ་འཕགས་པ་ཡོད་པའི་གི་ཏེ་ཉིནམ་ཅིག་སྦེ་ང་བཅས་དེ་སྦེ་བརྩི་དོ་ཟེར། ཏེ་ག་ནི་བ་ཁག་ཆེ་བའི་རྒྱལ་ཡོངས་དུས་ཆེན་གྱི་དུས་སྟོན་འདི་སྦེལ་ཇམ་ལུ་ཡོད་མི་འབྲུགཔ་ཚུ་གིས་ཡང་ཁ་ཙ་ཕྱི་རུ་ལས་འགོ་བཙུགས་ད་རིས་འཕྲོ་མཐུད་དེ་ར་བརྩི་སྲུང་ཞུ་ནུག། དེ་སྒང་དཔེ་ཆ་ལྷབ་མི་དང་ལཱ་འབད་དེ་ཡོད་མི་འབྲུག་པའི་མི་སེར་ཚུ་གིས་སླབ་མི་ནང་ཁོང་ཆ་ཁྱབ་འབྲུག་པའི་མཉམ་རོགས་ཚུ་དང་འབྲུག་པའི་རྒྱལ་དར་འབག་རྒྱལ་ཡོངས་ཀྱི་གྱོན་ཆས་གྱོན་ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་མི་དེ་གིས་འབྲུག་ལུ་ལྷོད་པའི་སྣང་བ་ཤརཝ་མས་ཟེར་བཤད་ཅི། ད་རུང་འབྲུག་མི་ཚུ་གིས་མི་དབང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ནི་དང་འབྲུག་རྒྱལ་ཁབ་འདི་བསྐལ་པ་མ་སྟོངས་ཀྱི་བར་དུ་དགའ་སྐྱིད་ཀྱི་ཉི་མ་ཤར་བཅུག་ཟེར་བའི་སྨོན་འདེབས་ཕུལ་མི་དེ་འབྲུག་མི་ཚུ་གི་བར་ན་གཅིག་མཐུན་དང་གཅིག་སྒྲིལ་ཡོད་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། གནས་ཚུལ་གལ་ཆེན་འདི་ཚུ་ཚར་ཅིག་ལོག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱལ་ཡོངས་དུས་ཆེན་118པ་འདི་བུམ་ཐང་དབང་འདུས་ཆོས་གླིང་ཕོ་བྲང་གི་ཐང་ནང་ལུ་སྦེ་བརྩི་སྲུང་ཞུ་གནང་ཡི། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་བའི་གི་སྐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་ཆ་ཆ་མཉམ་ར་འབྲུག་པའི་གི་མི་སེར་ཚུ་ལུ་བགོ་བཤའ་སྦེ་བགོ་བཀྲམ་འབད་འོང་ཟེར་གསུངས་གནང་ཡི། མི་དབང་མཆོག་གིས་དཔོན་གཉིས་རྒྱལམོ་གི་གོ་གནས་གཅིག་དང་འབྲུག་ཐུགས་སྲས་ཀྱི་རྟགས་མ་གཉིས་དེ་ལས་གཞན་མི་14ལུ་གསེར་དང་དངུལ་གྱི་དེ་ལས་ཟངས་ཀྱི་རྟགས་མ་ཚུ་གནང་ཡི། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་། བཀའ་དྲིན་ཆེ་ལགས། ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་ཡུལ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད། ག་ནི་བ་རྩ་ཆེ་བའི་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་གཞལམ་སྒང་རྫོང་ཁག་གི་རབ་སྡེ་དང་ཞི་གཡོག་ལྷག་པར་འཁོན་རིགས་རྣམ་གསུམ་གྱི་མི་སེར་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གཞན་ཡང་ཉིནམ་ཁྱད་པར་ཅན་དང་འབྲེལ་ཏེ་འཁོན་རིགས་རྣམ་གསུམ་གྱི་མི་སེར་ཚུ་གི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་དཔང་ལུ་བཙུགས་ཏེ་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་སློབ་དཔོན་དང་སློབ་ཕྲུག་དེ་ལས་རྫོང་ཁག་འདི་ནང་གི་མི་སེར་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ཧིང་དྭངས་མའི་དཀྱིལ་ལས་ར་མི་དབང་རིམ་བྱོན་རྣམས་ཀྱིས་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་སྐུ་གཟུགས་ལུ་ཡང་མ་ཕངས་པར་བླ་ན་མེད་པའི་ཕྱག་ལཱ་མཛད་དེ་རྒྱལ་ཁབ་འདི་ནང་མི་སེར་ལུ་སྐྱིད་ཉམས་བྱུང་སྟེ་སྡོད་ནི་ཡོདཔ་བཟོ་གནང་མི་ལུ་ཧ་ཅང་གི་བཀའ་དྲིན་ཆེ་ཟེར་ཞུ་ནི་དང་ད་ལས་ཕར་འབྲུག་གཞུང་རྩ་བ་གསུམ་ལུ་དམ་ཚིག་དཔང་བཙུགས་ཏེ་ཕྱག་ཕྱི་ཞུ་ནི་ཁས་བླངས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཁས་བླངས་ཕུལཝ་ཨིན་མས། སྤྲོ་བའི་གླུ་དབྱངས་ཀྱི་གཟའ་སྐར་ཚུ་གིས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བྱང་སེམས་ཆེ་བའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་དགའ་སྐྱིད་ཚད་མེད་སྤྱོད་པའི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་ར་འབད་རུང་རྒྱལ་ཁབ་ནང་ལུ་དགའ་སྐྱིད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། དེ་མ་ཚད་ཁོང་ཚུ་གི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་རྩ་འགེངས་འབད་ནི་ཨིནམ་མ་ཚད་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྷའི་ཡུལ་དང་དབྱེ་བ་མེདཔ་སྦེ་བཟོ་གནང་མི་ལུ་དགའ་སྐྱིད་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ནཱ་ལས་ཕར་འབད་རུང་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན། གཞན་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་འབད་ནི་ཟེར་ཞུ་ནི་དང་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། རྒྱལ་ཁབ་ནང་ལུ་ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118པའི་དུས་དྲན་བརྩི་སྲུང་གི་དགའ་སྟོན་གྱི་ཉིནམ་འདི་ཁར་འབྲུག་གཞུང་འཕྲུལ་རིག་ལས་སྡེ་གིས་དགའ་སྤྲོའི་དགྱེས་སྟོན་གྱི་རྗེས་དྲན་ཞུཝ་དང་གཅིག་ཁར་དགའ་སྐྱིད་འཛོམས་པའི་འབྲུག་རྒྱལ་ཁབ་འདི་ནང་དབང་ཕྱུག་གདུང་རྒྱུད་ཆེན་མོའི་ཆབ་སྲིད་ཀྱི་མངའ་འོག་ལུ་ཉམ་ཆུང་མེད་པའི་དགའ་སྐྱིད་ཀྱི་ཉིནམ་འདི་ཨ་རྟག་ར་ཤར་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤ་རོ་རྫོང་ཁག་གི་རབ་སྡེ་དང་ཞི་གཡོག་སློབ་ཕྲུག་དང་ཚོང་པའི་འཐུས་མི་དེ་ལས་རྫོང་ཁག་གི་མི་སེར་ག་རའི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུང་བསྟན་ལྷ་ལས་བབས་པའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་བཀའ་དྲིན་ལས་ང་བཅས་རའི་རྒྱལ་ཁབ་འདི་ག་ཅིའི་ཐད་ལས་འབད་རུང་བླ་ན་མེད་པའི་གོང་འཕེལ་མཛད་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་བ་ལྷག་པའི་དགའ་སྐྱིད་དང་དཔལ་འབྱོར་གོང་འཕེལ་ཚུ་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གཞན་ཡང་ཉིནམ་ཁྱད་པར་ཅན་འདི་ཁར་རྫོང་ཁག་འདི་ནང་གི་མི་སེར་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་དང་འབྲེལ་འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་མངའ་འོག་གི་ལས་སྡེ་ཚུ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་སྐུ་དྲིན་ལས་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ལས་མེད་དེ་ར་འབད་རུང་གོང་འཕེལ་གྱི་ཐད་ལུ་ཕྱི་རྒྱལ་རྒྱལ་ཁབ་གཞན་ཚུ་དང་གཅིག་ཁར་དབྱེ་བ་མེདཔ་སྦེ་གོང་འཕེལ་མཛད་གནང་མི་ལུ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཨིན་མས། གཞན་ཡང་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། དགེ་ལེགས་ཕུག་ཁྲོམ་སྡེ་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཧོངས་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བྱང་སེམས་ཆེ་བའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་དགའ་སྐྱིད་ཚད་མེད་སྤྱོད་པའི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་ར་འབད་རུང་རྒྱལ་ཁབ་ནང་ལུ་དགའ་སྐྱིད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། དེ་མ་ཚད་ཁོང་གི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལག་བཙུགས་རྩ་འགེངས་འབད་ནི་ཨིནམ་མ་ཚད་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་བའི་ཁས་བླངས་ཕུལཝ་ཨིན་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་ཚོགས་འདུའི་ཧོངས་ལས་བཀའ་དྲིན་ཅན་གྱི་དབང་ཕྱུག་བརྒྱུད་འཛིན་གྱི་བཀའ་དྲིན་རྗེས་དྲན་གྱི་གུས་འདུད་ཕུལ་ནི་དང་གཅིག་ཁར་འབྲུག་གི་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནིའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་རྒྱལ་ཁབ་ནང་ལུ་ཞི་བདེ་དང་འབྲེལ་དཔལ་འབྱོར་གོང་འཕེལ་བཏང་གནང་མི་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ཧིང་དྭངས་པའི་གི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཨིན་མས། གཞན་ཡང་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་གི་འོག་ལུ་མ་འོངས་པའི་གི་ནང་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བའི་གི་སྨོན་ལམ་ཡོད་ཟེར་ཨིན་མས། ཐིམ་ཕུག་ལུ་ཡོད་པའི་སེལ་ཀིལ་ཊ་ཡརསི་གི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་མི་དབང་ཡབ་སྲས་གཉིས་ཀྱིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་ཞི་བདེ་ལུ་དགོངས་ཏེ་ཕྱག་ལཱ་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་ཞུ་ནི་དང་ཕ་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུཝ་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། ཧའི་ཀོ་ལི་ཊི་ཐང་ཀ་བཟའ་ཚང་གི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བྱང་སེམས་ཆེ་བའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་དགའ་སྐྱིད་ཚད་མེད་སྤྱོད་པའི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་ར་འབད་རུང་རྒྱལ་ཁབ་ནང་དགའ་སྐྱིད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཧོངས་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྷ་ཡུལ་དང་དབྱེ་བ་མེདཔ་བཟོ་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ནཱ་ལས་ཕར་ར་འབད་རུང་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན། གཞན་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་འབད་ནི་དང་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་དང་འབྲེལ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་སྐུ་དྲིན་ལས་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ལས་མེད་དེ་ར་འབད་རུང་གོང་འཕེལ་གྱི་ཐད་ལུ་ཕྱིའི་རྒྱལ་ཁབ་གཞན་ཚུ་དང་གཅིག་ཁར་དབྱེ་བ་མེད་པའི་གོང་འཕེལ་མཛད་གནང་མི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་མས། གཞན་ཡང་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། སྤུ་ན་ཁ་རྫོང་ཁག་གི་རབ་སྡེ་དང་ཞི་གཡོགཔ་སློབ་ཕྲུག་དང་ཚོང་པ་འཐུས་མི་དེ་ལས་རྫོང་ཁག་འདི་གི་མི་སེར་ག་རའི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུང་བསྟན་ལྷ་ལས་བབས་པའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་བཀའ་དྲིན་ལས་ང་བཅས་རའི་རྒྱལ་ཁབ་འདི་ག་ཅི་གི་ཐད་ཁར་ལས་འབད་རུང་བླ་ན་མེད་པའི་གོང་འཕེལ་མཛད་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་བ་ ལྷག་པའི་དགའ་སྐྱིད་དང་དཔལ་འབྱོར་གོང་འཕེལ་ཚུ་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཉིནམ་ཁྱད་པར་ཅན་འདི་ཁར་ལུ་རྫོང་ཁག་འདི་ནང་གི་མི་སེར་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། རྒྱལ་ཁབ་ནང་ལུ་ག་ནི་བ་རྩ་ཆེ་བའི་གི་རྒྱལ་ཡོངས་དུས་ཆེན་ཐེངས་118པའི་གི་དུས་དྲན་བརྩི་སྲུང་གི་དགའ་སྟོན་གྱི་ཉིནམ་འདི་ཁར་འབྲུག་བརྡ་དོན་བརྒྱུད་འབྲེལ་དང་སྒྲ་བསྒྱུར་དབང་འཛིན་གྱིས་རྒྱལ་ཡོངས་ཀྱི་མི་སེར་ཚུ་དང་གཅིག་ཁར་དགའ་སྤྲོའི་གུས་བཏུད་ཀྱི་རྗེས་དྲན་ཞུཝ་ད་དུས་མཉམ་ལུ་དགའ་སྐྱིད་འཛོམས་པའི་གི་འབྲུག་རྒྱལ་ཁབ་འདི་ནང་དབང་ཕྱུག་གདུང་རྒྱུད་ཆེན་པོའི་གི་ཆབ་སྲིད་ཀྱི་མངའ་འོག་ལུ་ཉམས་འགྱུར་མེད་པའི་དགའ་སྐྱིད་ཀྱི་ཉིནམ་དུས་ཨ་རྟག་ར་ཤར་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ཐུགས་ཀྱི་མཁྱེན་རབ་ཆེ་བའི་གི་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་ཡོངས་ལུ་སྙན་གྲགས་ཁྱབ་པའི་གི་འབྲུག་རྒྱལ་ཁབ་ཀྱི་ལྷག་བསམ་དཀར་བའི་གི་མི་སེར་ཡོངས་ཀྱི་གཅིག་སྒྲིལ་དང་མཐུན་ལམ་དེ་ལས་དར་ཞིང་རྒྱས་པའི་གི་རྟེན་འབྲེལ་གྱི་ནུས་མཐུ་ལྡན་པའི་ནུས་སྟོབས་ཅན་གྱི་དམངས་གཙོ་གི་རིང་ལུགས་ཀྱི་ཐུགས་དགོངས་སྒྲུབ་ཐབས་ལུ་ཁོང་ཆ་ཁྱབ་ཀྱིས་སྒོ་གསུམ་གཡོ་བ་མེད་པའི་གི་ཕྱག་ཕྱིད་ཕུལ་ནི་ལུ་ཡང་བསྐྱར་གྱི་ཁས་བླངས་ཕུལཝ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་སྦས་གནས་ཁྱད་པར་ཅན་ལུ་བྱིན་གྱིས་བརླབས་གནང་བའི་རྗེས་སུ་སྤྱི་ལོ་1616ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཞབས་ཀྱིས་བཅགས། ལྷོ་ཁྲིམས་མེད་ལུ་ཁྲིམས་དང་རྫ་ལུང་མེད་ལུ་ལུང་བསྟན་གནང་སྟེ་རྒྱལ་ཁབ་ཅིག་དང་མི་སེར་གཅིག་སྦེ་བཟོ་གནང་སྟེ་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་སྦོམ་སྦེ་ར་བྱུང་ནུག་ཟེར་ཞུ་ནི། ཨིན་རུང་ཡང་དེ་ཤུལ་ལས་སྡེ་སྲིད་རིམ་བྱོན་གྱི་སྐབས་ལུ་རྒྱལ་ཁབ་ནང་ནང་འཁྲུག་རྒྱུན་ཆད་མེད་པར་བྱུང་སྟེ་མི་སེར་ཚུ་ལུ་འུ་སྡུག་ཉག་ཕྲ་གི་སྐྱིད་སྡུག་ཚད་མེདཔ་ཅིག་བྱུང་སྟེ་སྡོད་པའི་སྐབས་ང་བཅས་ར་འབྲུག་པའི་མི་སེར་ཡོངས་ཀྱི་བསོད་ནམས་ཀྱི་བགོ་སྐལ་དུ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་འབྲུག་བརྒྱུད་འཛིན་གྱི་རྒྱལ་རབས་དང་པའི་གསེར་ཁྲི་ཁར་ཕེབས་གནང་ནུག་ཟེར་ཞུ་ནི། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆེན་ནོན། རྒྱལ་སྲིད་ཆོས་ཁྲིམས་སྐྱོང་བའི་ང་སྤྲུལ་བྱོན་ཟེར་ལུང་བསྟན་གནང་མི་དང་འཁྲིལ་མི་དབང་འབྲུག་རྒྱལ་དང་པ་མཆོག་ཡབ་འཇིགས་མེད་རྣམ་རྒྱལ་དང་ཡུམ་པདྨ་ཆོས་སྐྱིད་གཉིས་ཀྱི་སྲས་ལུ་སྤྱི་ལོ་1862ལུ་བུམ་ཐང་དབང་འདུས་ཆོས་གླིང་ལུ་སྦེ་སྐུ་འཁྲུངས་ནུག་ཟེར་ཞུ་ནི། དེ་ལས་ལྷ་དང་བླ་མའི་ལུང་བསྟན་དུས་ལུ་བབས་ཏེ་མི་དབང་འབྲུག་རྒྱལ་དང་པ་མཆོག་གསེར་ཁྲི་གུ་ཕེབས་པའི་ཉིནམ་ལས་འགོ་བཟུང་ང་བཅས་རའི་འབྲུག་རྒྱལ་ཁབ་ནང་ནད་མུག་འཁྲུག་རྩོད་ཚུ་ཞི། ལོག་སྟེ་ར་དགའ་བའི་ཉིམ་ཤར་སྐྱིད་པའི་ཟླཝ་ཚེས་ཏེ་དུས་ད་ལྟོའི་བར་ན་ཡང་མི་སེར་ཚུ་དགའ་ཉམས་སྐྱིད་ཉམས་དང་སྤྲོ་ཉམས་བྱུང་སྟེ་ཡོད་ཟེར་ཞུ་ནི། ད་རེས་རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དབུ་བརྙེས་ཏེ་མི་ལོ་118་འཁོར་བའི་རྒྱལ་ཡོངས་དུས་ཆེན་དང་འབྲེལ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་དང་པའི་མཛད་རྣམ་གྱི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུཝ་ཨིན། སྨན་ལྗོངས་རྒྱལ་ཁབ་འདི་ནང་ཧེ་མ་སྐྱབས་མགོན་དམ་པ་ཆོས་རྩེ་དཔོན་སློབ་མཆོག་ལུ་ང་བཅས་རའི་རྒྱལ་ཁབ་ཀྱི་དབུ་ཁྲིད་བླ་ན་མེད་པ་ཅིག་ཨིན་པའི་དད་པ་མོས་གུས་ཚུ་སེམས་ཀྱི་གཏིང་ལས་སྐྱེསཔ་མ་ཚད་ཕྱིའི་རྒྱལ་ཁབ་ནང་ལུ་ཡང་བདེ་སྐྱིད་དང་ཞི་བདེའི་གསུང་གྲོས་གནང་ཚུགས་པའི་སྐྱེས་བུ་དམ་པ་ཅིག་ཨིནམ་ལས་འབྲུག་རྒྱལ་ཁབ་ནང་ལུ་ཁ་བཞི་ལུང་ཕྱོགས་ཀྱི་ས་གནས་ག་ར་ལུ་དབང་བའི་རྗེ་དཔོན་མེད་པར་དཔོན་སློབ་དང་སྡེ་སྲིད་ཀྱི་ཁྲི་གུ་རྒབ་ཐོ་རྐྱབ་སྟེ་སྦེ་ནང་འཁྲུག་དམག་འཛིང་རྒྱུན་མ་ཆད་པར་བྱུང་སྟེ་འབངས་མི་སེར་ཚུ་ཨ་རྟག་ར་བཟའ་ནི་བཅུད་མེད་ཉལ་ནི་གཉིད་མེད་པར་སྡུག་བསྔལ་གྱི་ངང་ལུ་སྡོད་ཡོདཔ་ཨིན་མས། ཏེ་ང་བཅས་རའི་འབྲུག་རྒྱལ་དང་པ་མི་དབང་ཨོ་རྒྱན་དབང་ཕྱུག་མཆོག་དུས་ཚོད་འདི་བཟུམ་ཅིག་གི་ནང་བུམ་ཐང་ཆོས་འཁོར་དབང་འདུས་ཆོས་གླིང་གི་ཕོ་བྲང་ནང་ལུ་དབྱིན་ལོ་1862་རབ་བྱུང་14་པའི་ཆུ་ཁྱི་ལོ་ལུ་སྐུ་འཁྲུངས་ཡོདཔ་ཨིན་མས། ཏེ་མི་དབང་མཆོག་གི་ཡབ་སྐུར་སྟོད་དུང་དཀར་ཆོས་རྗེ་ལས་བྱོན་པའི་སྡེ་སྲིད་འཇིགས་མེད་རྣམ་རྒྱལ་དང་ཡུམ་ཆོས་རྩེ་དཔོན་སློབ་གཏམ་ཤིང་ཆོས་རྗེ་ཨོ་རྒྱན་ཕུན་ཚོགས་ཀྱི་སྲསམོ་པདྨ་ཆོས་སྐྱིད་ཨིན་མས། ཏེ་ཡབ་རྗེ་དམ་པ་འཇིགས་མེད་རྣམ་རྒྱལ་འདི་རྒྱལ་ཁབ་ནང་ལུ་སྲིད་དོན་གྱི་དབང་ཚད་ཅན་ཅིག་ཨིན་ཏེ་ར་འབད་རུང་རྒྱལ་ཁབ་ནང་ནང་འཁྲུག་དང་དམག་འཛིང་ཚུ་བྱུང་མི་བྱུང་ས་ར་སྡོད་པའི་ཁར་གོ་གནས་ཀྱི་དོན་ལས་འགྲན་བསྡུར་ཡང་སྦོམ་སྦེ་ཡོདཔ་ལས་བརྟེན་ཡབ་རྗེ་དམ་པ་གིས་མི་དབང་ཨོ་རྒྱན་དབང་ཕྱུག་མཆོག་སྐུ་ན་ཆུང་ཀུའི་སྒང་ལས་ར་ཡོན་ཏན་གྱི་གཞི་མ་འབྲི་ཀློག་ཚུ་གཏེར་སྟོན་པདྨ་གླིང་པའི་གསུང་སྤྲུལ་རྒྱས་པ་ཨིན་མི་ཁོ་རའི་ཨ་ཞང་ཀུན་བཟང་བསྟན་པའི་ཉི་མ་གིས་ལེགས་ཤོམ་སྦེ་སློབ་སྦྱོང་གནང་བཅུག་སྟེ་དགུང་ལོ་9་བཞེསཔ་ད་ཡབ་ཀྱི་བཀའ་བཞིན་གཟིམ་འགགཔ་དམངས་དང་འདྲ་འདྲ་ཕྱག་ཞུ་བཅུགཔ་མ་ཚད་སྒྲིག་ལམ་རྣམ་གཞག་གི་ཁྲིམས་དམ་དྲག་གི་སྒོ་ལས་གསོ་སྐྱོང་འབད་བའི་གནས་ཁམས་ཚུ་ལས་བརྟེན་ཏེ་སྙིང་སྟོབས་ཅན་གྱི་གཤིས་རྒྱུད་དང་མ་འོངས་པའི་ལམ་ཕྱོགས་ལུ་ཁོ་རའི་ཕྱག་འགན་ཚུ་ལེགས་ཤོམ་སྦེ་བཞེས་ཚུགས་པའི་མངོན་གསལ་བྱུང་ཡོདཔ་ཨིན་མས། ཏེ་མི་དབང་ཨོ་རྒྱན་དབང་ཕྱུག་མཆོག་གིས་དྲག་པོའི་དམག་འཐབ་ནང་ལུ་འགོ་དང་པ་ར་སྤྱི་ལོ་1877་ལུ་སྤ་རོ་ལུ་ངོ་རྒོལ་རྐྱབ་མི་ཚུ་རྩ་མེད་བཏང་ནི་གི་དོན་ལུ་ཡབ་རྗེ་དམ་པའི་ཕྱག་ཞུ་སྟེ་སྦེ་བྱོན་གནང་མི་འདི་ཨིན་མས། ཏེ་དེ་སྒང་མི་དབང་མཆོག་དགུང་ལོ་15་ཡང་མ་བཞེས་ཏེ་འབད་རུང་ཁོ་རའི་སྙིང་སྟོབས་དང་བློ་རིག་དེ་ལས་ལྕོགས་གྲུབ་ཚུ་སྟོན་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་མི་དབང་མཆོག་གི་སྙིང་སྟོབས་དང་ངོ་མཚར་ཆེ་བའི་ལཱ་འབད་ཡོད་པའི་ངོས་འཛིན་ལུ་ཡབ་རྗེ་དམ་པ་མཆོག་གིས་སྤྱི་ལོ་1879་ལུ་སྤ་རོ་དཔོན་སློབ་ཀྱི་གོ་གནས་གནང་ཡོདཔ་ཨིན་མས། ཏེ་མི་དབང་མཆོག་སྤ་རོ་དཔོན་སློབ་ཀྱི་གོ་གནས་བཞེས་ཏེ་ལོ་གཉིས་ཀྱི་ཤུལ་ལས་དབྱིན་ལོ་1881་ལུ་ཡབ་འཇིགས་མེད་རྣམ་རྒྱལ་མཆོག་སྤུ་ན་ཁ་ལས་ཐིམ་ཕུག་ལུ་བྱོན་པའི་སྐབས་ལྷུང་མཚོ་ལུ་ཕེབསཔ་ད་ཆིབས་གུ་ལས་སྐུ་འབབ་ཤོར་བའི་རྐྱེན་ངན་གྱིས་སྦེ་དགོངས་པ་རྫོགས་ཡོདཔ་ཨིན་མས། ཏེ་སྤྱི་ལོ་1882་ལུ་དགུང་ལོ་21་བཞེསཔ་ད་བུམ་ཐང་ལུ་ཧེ་མ་ལས་ར་ཆོས་རྩེ་དཔོན་སློབ་དང་བྱ་དགའ་རྫོང་དཔོན་གཉིས་ཀྱི་བར་ན་ཡོད་པའི་ནང་འཁྲུག་ལས་བརྟེན་བྲེལ་ཟིང་གི་བྱེལཝ་ནང་མི་ངན་བཅའ་མར་གཏོགས་མི་ཚུ་ག་ར་བསྒྲལ་གནང་མི་ཤུལ་ལས་མི་དབང་མཆོག་ཆོས་རྩེ་དཔོན་སློབ་ཀྱི་གོ་གནས་བཞེས་གནང་ནུག། དེ་ལས་མི་དབང་མཆོག་གིས་ཁོ་རའི་ཡབ་རྗེ་དམ་པ་གིས་འཆར་གཞི་བརྩམས་གནང་དོ་བཟུམ་སྦེ་སྲིད་དོན་གྱི་ལཱ་ཚུ་བཟའ་ཚང་གི་མཐུན་འབྲེལ་དང་མཐུན་ཕྱོགས་བརྒྱུད་དེ་སྦེ་སྒྲིང་སྒྲིང་བཟོ་གནང་ཡོདཔ་ཨིན་མས། དེ་ཡང་ཕོ་རྒནམ་སྦོམ་ཤོས་འཕྲིན་ལས་སྟོབས་རྒྱས་དབང་འདུས་ཕོ་བྲང་གི་རྫོང་དཔོན་དང་འདྲེས་མ་སྦེ་སྤ་རོ་དཔོན་སློབ་ཀྱི་གོ་གནས་གནང་། དེ་གི་ཤུལ་ལས་སྤུན་ཆ་ལྕགས་ཤོག་ཟླ་བ་དཔལ་འབྱོར་སྤ་རོ་དཔོན་སློབ་སྦེ་གསར་བསྐོས་གནང་ནུག། དེ་ལས་བྱ་དཀར་དཔོན་སློབ་ཀྱི་གོ་གནས་ཧྲམ་བཏང་སྟེ་ཧེ་མ་བྱ་དཀར་དཔོན་སློབ་པདྨ་བསྟན་འཛིན་གྱི་བུ་འཆི་མེད་རྡོ་རྗེ་བྱ་དཀར་རྫོང་དཔོན་སྦེ་བསྐོས་གནང་མི་ཁར་མི་རྗེ་ཨོ་རྒྱན་དབང་ཕྱུག་མཆོག་གིས་བྱ་དཀར་དཔོན་སློབ་པདྨ་བསྟན་འཛིན་གྱི་སྲསམོ་རིན་ཆེན་དཔལམོ་ལྕམ་སྦེ་བཞེས་གནང་ནུག། ཏེ་ཨ་ཞེ་རིན་ཆེན་དཔལམོ་ལས་སྲས་གསུམ་དང་སྲསམོ་གཉིས་འཁྲུངས་པའི་ནང་ལས་སྲསམོ་དཔལ་སྒྲོན་དང་གཡང་འཛོམས་གཉིས་མ་གཏོགས་སྲས་ཚུ་ཆུང་ཀུའི་སྒང་ལས་ར་གཤགས་སོང་པའི་ཁར་ཨ་ཞེ་མོ་ར་ཡང་ཡུན་རིངམོ་སྦེ་སྙུང་སྟེ་སྨན་བཅོས་རིམ་གྲོ་ག་ཅི་གིས་ཡང་མ་ཕན་པར་བཞུགས་ཏེ་སྤྱི་ལོ་1900ལུ་མ་གཤགས་པའི་གི་ཧེ་མ་ཨ་ཞེ་མཆོག་གིས་རྒྱལ་བརྒྱུད་ཟིན་པའི་གི་བཙུནམོ་བཞེས་དགོ་པའི་ཞལ་ཆེམས་གསུངས་གནང་ཡོདཔ་བཞིན་དུ་མི་དབང་མཆོག་གིས་སྤྱི་ལོ་1901ལུ་ལྷུན་རྩེཔ་ཀུན་བཟང་འཕྲིན་ལས་དང་ཁོད་མ་ཕྱུག་པོའི་བུམོ་ཚེ་དབང་ལྷ་མོ་གཉིས་ཀྱི་སྲསམོ་བརྩོན་འགྲུས་ལྷ་མོ་བཙུནམོ་སྦེ་བཞེས་གནང་ནུག། ཏེ་ཡབ་རྗེ་དམ་པ་གི་སྐབས་ལུ་ཡང་རྒྱལ་ཡོངས་གཅིག་སྒྲིལ་དང་དབང་འཛིན་ལྟེ་བ་གཞི་བཙུགས་གནང་ནི་གི་དོན་ལས་ཕྱག་ལཱ་གཟིགས་གནངམ་ད་ཕྲག་དོག་དང་ངོ་རྒོལ་རྐྱབ་མི་ཚུ་དང་དོ་འགྲན་བྱུང་དོ་བཟུམ་སྦེ་མི་རྗེ་ཨོ་རྒྱན་དབང་ཕྱུག་མཆོག་ལུ་ཡང་ཁོ་གི་སྟོབས་ཤུགས་ཡར་འཕར་འགྱོ་བའི་སྒང་ལས་དེ་བཟུམ་གྱི་ངོ་རྒོལ་རྐྱབ་མི་རྒྱུན་མ་ཆད་པར་བྱུང་མི་བྱུང་ས་ར་སྡོད་ཡོད་པའི་ཁར་ཁོང་རྫོང་དཔོན་ལ་ལུ་ཅིག་གིས་ཁ་འགྲིག་སྟེ་ཆོས་རྩེ་དཔོན་སློབ་ཨོ་རྒྱན་དབང་ཕྱུག་མཆོག་རྐུབ་གསོད་རྐྱབ་སྟེ་བཀྲོངས་ནི་སྦེ་དཔའ་བཅམ་སྟེ་ར་འབད་རུང་མི་རྗེ་མཆོག་གིས་མི་སེར་བརྡབ་གསིག་དང་ལས་བསགས་མ་དགོཔ་བྱུང་པ་ཅིན་ཟེར་ཐུགས་བཞེད་ཀྱིས་མཐུན་ལམ་ལེགས་ཤོམ་བཟོ་ནི་གི་དགོངས་བཞེད་གནང་སྟེ་ཁོང་ལུ་ཤར་ར་རྫ་འོག་ལུ་ཞལ་འཛོམས་གནང་ནི་སྦེ་བཀའ་ཤོག་གནང་སྟེ་འབད་རུང་འོང་མ་བཏུབ་ལས་ཐབས་ར་མེད་པར་དམག་སྡེ་2140དེམ་ཅིག་འགོ་ཁྲིད་གནང་སྟེ་དམག་རྐྱབ་སྟེ་རྒྱལ་ཁ་སྦོམ་ཐོབ་ཡོདཔ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་སྟོབས་ཤུགས་དང་དབང་ཚད་ཅན་ཚུ་གིས་རྒྱབ་འགལ་གྱི་འཐབ་འཛིང་འབད་བའི་གི་མཇུག་མཇུག་ར་སྤྱི་ལོ་1885ལུ་ལྕང་གླིང་མི་ཐང་གི་དམག་འཁྲུག་དེ་གིས་མཇུག་བསྡུ་སྟེ་མི་རྗེ་ཨོ་རྒྱན་དབང་ཕྱུག་མཆོག་གིས་རྒྱལ་ཁབ་ནང་འཁོད་ཀྱི་རྟེན་གཞི་སྒྲིང་སྒྲི་བཟོ་གནང་ནུག། དེ་ལས་འབྲུག་གིས་ཕྱིའི་རྒྱལ་ཁབ་དང་འབྲེལ་བ་འཐབ་ནི་རྒྱ་སྐྱེད་གནང་ནི་གི་དུས་ཚོད་ཨིནམ་མཁྱེན་ཏེ་ཕྱི་གླིངཔ་གཞུང་དང་གཅིག་ཁར་མཐུན་འབྲེལ་འགོ་བཙུགས་གནང་མི་དེ་གིས་སྤྱི་ལོ་1865ལུ་སིན་ཅུ་ལ་ལུ་ཆིངས་ཡིག་བཟོ་ཚུགས་ཡོདཔ་ཨིན་མས། ཏེ་དེ་གི་ཤུལ་ལས་འབྲུག་དང་རྒྱ་གར་གྱི་ཕྱི་གླིངཔ་གཉིས་ཀྱི་བར་ན་མཐུན་འབྲེལ་ལེགས་ཤོམ་འགྱོ་ཚུགས་ཏེ་ཡོདཔ་ཨིན་མས། ཏེ་ཕྱི་གླིངཔ་གིས་བོད་ལུ་ཚོང་འབྲེལ་གྱི་ཐོབ་དབང་ལེགས་ཤོམ་ཐོབ་ཐབས་ལུ་སྤྲོ་བ་སྐྱེས་པའི་གི་ཤུལ་ལས་ཕྱི་གླིངཔ་གཞུང་གིས་བོད་ཀྱི་ཁ་ཐུག་ལུ་སྲིད་བྱུས་དེ་དབང་བཙོང་ཅན་ལུ་བསྒྱུར་ཏེ་སྤྱི་ལོ་1903ལུ་བོད་དང་ཕྱི་གླིངཔ་གི་བར་ན་དམག་འཁྲུག་ལང་མི་དེ་གིས་ཨོ་རྒྱན་དབང་ཕྱུག་མཆོག་གི་མ་འོངས་སྲིད་དོན་ལུ་ཕན་གནོད་སྦོམ་འོང་ནི་ཨིནམ་མཁྱེན་ཡོདཔ་ལས་བོདཔ་ཚུ་གིས་དམག་འཁྲུག་བཀག་ནི་གི་ཐབས་ཤེས་སྣ་ཚོགས་བཏོན་གནང་ནུག། ཏེ་ཨིན་རུང་དམག་འཁྲུག་ལངས་ཏེ་བྱ་ཐབས་མ་བདེཝ་བྱུང་ཡོད་མི་དེ་གི་དཀའ་ངལ་སེལ་ཐབས་ཀྱི་དོན་ལུ་མི་རྗེ་མཆོག་གིས་འབྲུག་རྒྱལ་ཁབ་ཀྱི་ཕྱག་འགན་འབག་ཚུགས་ནི་ཨིན་པའི་ཐུགས་ཀྱི་ཡིད་ཆེས་འདྲོངས་ཏེ་ཕྱོགས་རིས་མེད་པའི་སྒོ་ལས་མཐུན་འགྲིག་བཟོ་སྟེ་བྱིན་ནི་གི་ཐུགས་ཐག་བཅད་གནང་མི་ཁར་ཕྱི་གླིངཔ་གཞུང་གིས་ཡང་ཁོང་གི་འགྲུལ་སྐྱོད་འབད་མི་གི་གྲལ་ཁར་འཛུལ་གནང་ཟེར་ཞུ་བ་འབད་ཡོདཔ་བཞིན་དུ་སྤྱི་ལོ་1904ཟླ་དགུ་པའི་ནང་མི་དབང་མཆོག་གིས་བོད་ལྷ་ས་ལུ་བྱོན་ཞིནམ་ལས་བལ་པོའི་སྐུ་ཚབ་ཕྱི་གླིང་པའི་གི་དོན་གཅོད་གཙོ་བོ་བོད་གཞུང་རྒྱལ་ཚབ་དང་བློན་པོ་ཚུ་གི་བར་ན་ཞི་བདེའི་མཐུན་འགྲིག་གི་གསུང་གྲོས་ཡུན་རིངམོ་སྦེ་གནང་སྟེ་བོདཔ་དང་ཕྱི་གླིང་པའི་གི་བར་ན་པོ་ཏ་ལ་གི་ཕོ་བྲང་ནང་ལུ་སྦེ་འཆམ་ཁ་བཟོ་སྟེ་ཆིངས་ཡིག་གུ་མཚན་རྟགས་བཀོད་གནང་ཚུགས་ཡོད་མི་ལས་བརྟེན་མི་རྗེ་ཨོ་རྒྱན་དབང་ཕྱུག་མཆོག་སྙན་གྲགས་ཅན་ལུ་གྱུར་ཏེ་བོད་གཞུང་གི་བཀའ་དྲིན་རྗེས་དྲན་ལུ་གཟེངས་བསྟོད་དང་འབུལ་བ་ལེ་ཤ་ཕུལ་ཡོདཔ་ཨིན་མས། ཏེ་ང་བཅས་ར་འབྲུག་པའི་མི་སེར་ཚུ་ཡང་འབྲུག་རྒྱལ་ཁབ་ཀྱི་སྟོབས་ཆེན་ཁྱིམ་མཚེས་རྒྱལ་ཁབ་གཉིས་ཀྱི་བར་ན་མཐར་འཁྱོལ་ཅན་གྱི་ནང་འགྲིག་བཟོ་ཚུགས་མི་དེ་ལུ་དཔའ་ཉམས་བསྐྱེད་དེ་སྦེ་མི་རྗེ་ཨོ་རྒྱན་དབང་ཕྱུག་མཆོག་གི་སྐུ་ལུ་ཉེས་སྐྱོན་གང་ཡང་མ་བྱུང་བར་ང་བཅས་རའི་རྒྱལ་ཁབ་ནང་ལོག་ཕེབས་ད་བསུ་བ་སེར་སྦྲེང་རྒྱས་ཤིང་རྒྱསཔ་སྦེ་ཞུ་སྟེ་དགའ་སྟོན་ཡང་སྦོམ་གཟིགས་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་འབྲུག་རྒྱལ་ཁབ་དང་ཕྱི་གླིང་པའི་གི་བར་ན་མཐུན་ལམ་ལེགས་ཤོམ་བཞག་ཡོད་པའི་ཁར་བོདཔ་དང་ཕྱི་གླིང་པའི་གི་བར་ན་སྒྲིག་ཆས་གྲོགས་རམ་གང་དྲག་གཟིགས་གནང་མི་གི་གཟེངས་བསྟོད་ལུ་ཕྱི་གླིངཔ་གཞུང་གི་རྟགས་མ་KCIE ཟེར་མི་ཕུལ་ཡོདཔ་ཨིན་མས། ཏེ་སྤྱི་ལོ་1906ལུ་ཆོས་རྩེ་དཔོན་སློབ་ཨོ་རྒྱན་དབང་ཕྱུག་མཆོག་ཀལ་ཀ་ཏ་ལུ་བྱོན་ཏེ་ཕྱི་གླིང་པའི་གཞུང་གི་འགོ་དཔོན་ཚུ་དང་མཇལ་འཕྲད་གནང་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ཚུ་ སྔར་ལས་ལྷག་སྟེ་དམ་ཟབ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་དཔལ་ལྡན་འབྲུག་པའི་ལུགས་གཉིས་ཀྱི་བསྟན་པ་ལུ་ཆོས་རྩེ་དཔོན་སློབ་ཨོ་རྒྱན་དབང་ཕྱུག་ཞབས་སྐུ་ཉིད་ཀྱི་སྐུ་གསུང་ཐུགས་ཀྱི་མཛད་འཕྲིན་ལས་བརྟེན་ཉམས་མེད་གོང་ནས་གོང་འཕེལ་འོང་ནི་གི་ལྷག་བསམ་རྣམ་དག་གི་རེ་འདུན་འདི་དང་པ་ར་དཔག་བསམ་སྐུ་ཚབ་ཨོ་རྒྱན་རྡོ་རྗེ་གི་སེམས་ཁར་འཁོརཝ་ལས་ཁོ་གིས་འབྲུག་གཞུང་ལྷན་ཚོགས་ལུ་ཞུ་ཡིག་ཕུལ་ཡོདཔ་ཨིན་མས། དེ་ལས་གྲོས་འཆར་འདི་ལུ་གསུང་གྲོས་ཡུན་རིངམོ་སྦེ་གནང་ཞིནམ་ལས་འབྲུག་རྒྱལ་ཁབ་ཀྱི་འབངས་མི་སེར་ཡོངས་ཀྱིས་མགྲིན་དབྱངས་གཅིག་གྱུར་གྱི་ཐོག་ལས་མི་དབང་ཀྲོང་གསར་དཔོན་སློབ་མཆོག་འབྲུག་བརྒྱུད་འཛིན་གྱི་རྒྱལཔོ་དང་པ་སྦེ་ཁྲི་མངའ་གསོལ་ཞུ་ནི་གི་ཐག་བཅད་དེ་གན་ཡིག་ཕུལ་ཡོདཔ་ཨིན་མས། དེ་ལས་སྤྱི་ལོ་1907སྤྱི་ཟླ་12པའི་གི་ཚེས་17རབ་བྱུང་15ས་སྤྲེལ་ལོ་ཟླ་11པའི་གི་ཚེས་13ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ལྷ་མི་སྲིད་སྡེ་ཚོགས་པའི་དབུས་སུ་མི་རྗེ་ཆོས་རྩེ་དཔོན་སློབ་ཨོ་རྒྱན་དབང་ཕྱུག་མཆོག་བརྒྱུད་འཛིན་གྱི་རྒྱལ་པོའི་གསེར་ཁྲི་མངའ་གསོལ་མཛད་གནང་ནུག། དེ་ལས་མི་དབང་འབྲུག་རྒྱལ་དང་པ་མཆོག་གསེར་ཁྲི་གུ་ཕེབས་པའི་གི་ལོ་འདི་ནང་ར་ཕྱི་གླིངཔ་གིས་ཧེ་མ་སིན་ཅུ་ལ་ལུ་བཟོ་མི་ཆིངས་ཡིག་གི་ཚབ་ལུ་ཆིངས་ཡིག་གསརཔ་ཅིག་བཟོ་ནི་གི་གྲོས་འཆར་ཞུཝ་ལས་མཐའ་དཔྱད་ཀྱི་ཆིངས་ཡིག་འདི་ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྤྱི་ལོ་1910ལུ་མི་དབང་ཨོ་རྒྱན་དབང་ཕྱུག་མཆོག་དང་ཕྱི་གླིང་པའི་སྲིད་དོན་འགོ་དཔོན་གཉིས་ཀྱི་བར་ན་མཚན་རྟགས་བཀོད་གནང་ཚུགས་ཡོདཔ་ཨིན་མས། ཏེ་འབྲུག་རྒྱལ་པོ་ཨོ་རྒྱན་དབང་ཕྱུག་མཆོག་གིས་ང་བཅས་རའི་རྒྱལ་ཁབ་ནང་ནང་པའི་ཆོས་ཀྱི་སྐོར་ལས་ཤེས་ཡོན་སྦྱང་ནི་རྐྱངམ་ཅིག་ཨིནམ་ལས་ཀ་ལི་ཕུག་ལུ་འབྲུག་པའི་ཨ་ལུ་ཚུ་དཔེ་ཆ་ལྷབ་པར་བཏངམ་མ་ཚད་ཧཱ་ལུ་རིག་གསར་གྱི་སློབ་གྲྭ་འགོ་དང་པ་འགོ་བཙུགས་གནང་ནུག། དེ་ལས་སྤྱི་ལོ་1915ལུ་སློབ་ཁང་གཉིས་པ་བུམ་ཐང་ལུ་སྒོ་ཕྱེ་ཡོདཔ་ཨིན་མས། ཏེ་མི་དབང་མཆོག་གིས་དེ་བཟུམ་སྦེ་དོ་རུང་འབྲུག་པའི་དགེ་སློང་དང་དཔེ་ཆ་ལྷབ་མི་ཚུ་བོད་ལུ་མཁས་པ་སྦྱང་པར་བཏང་གནང་སྟེ་རྒྱལ་ཁབ་ནང་ལུ་ནང་པའི་ཆོས་ཀྱི་བསྟན་པ་དར་ནི་ལུ་ཕན་ཐོགས་སྦོམ་བྱུང་ཡོད་པའི་ཁར་མི་དབང་མཆོག་ཁོ་ར་ཡང་ཆོས་ལེ་ཤ་ཞུ་ཡོདཔ་མ་ཚད་བུམ་ཐང་སྐུ་རྗེས་ལུ་གུ་རུ་སྣང་སྲིད་ཟིལ་གནོན་གྱི་ལྷ་ཁང་ཐོག་གསུམ་མ་ཅིག་བཞེངས་གནང་ནུག། ཏེ་མི་དབང་མཆོག་གིས་རྒྱལ་ཁབ་ནང་ལུ་གོང་འཕེལ་བཏང་གནང་ནི་གི་ཕྱག་འགན་གལ་གནད་ཆེ་ཤོས་གཞན་ནང་འཁོད་ཀྱི་རྒྱུ་འབྲེལ་ཡར་རྒྱས་བཏང་ནི་དང་ས་ཁྲལ་དེ་ལས་འུ་ལག་ཕབ་ཆག་གནང་ཚུགས་ཡོདཔ་ཨིན་མས། ཏེ་འབྲུག་རྒྱལ་དང་པ་མི་དབང་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་ཀྱི་བསྟན་སྲིད་ལུ་གནོད་པའི་མ་རུངས་པའི་དགྲ་ཚུ་ག་ར་བཏུལ། རྒྱལ་ཁབ་རང་དབང་རང་བཙན་དང་འབངས་མི་སེར་ཚུ་བྱམས་པ་དང་བརྩེ་བའི་སྒོ་ལས་སྐྱོང་གནང་བཞིན་པའི་ངང་ལས་མི་རྗེ་ཁོ་ར་གི་བཞུགས་གནས་ཡང་གནས་ཆེན་བྱིན་རླབས་ཅན་འཇམ་ལྷ་ཁང་དང་སྐུ་རྗེས་ཀུན་བཟང་ཆོས་གླིང་ཚུ་ནང་ཐུགས་དམ་དགེ་སྦྱོར་ལུ་བརྩོན་ཏེ་བཞུགས་གནང་ནུག། ཏེ་མི་དབང་ཆོས་རྒྱལ་མཆོག་གིས་རྒྱལ་སྲིད་ལོ་19གི་རིང་ལུ་ཞི་བདེའི་སྒོ་ལས་སྐྱོང་གནང་སྟེ་སྤྱི་ལོ་1926མེ་སྟག་ཟླ་བརྒྱད་པ་དགུང་ལོ་64བཞེསཔ་ད་འཕྲིན་ལས་རབ་བརྟན་ལུ་སྦེ་དགོངས་པ་ཆོས་ཀྱི་དབྱིངས་ལུ་ཐིམ་ཡོདཔ་ཨིན་མས། ཏེ་མི་དབང་མཆོག་འབྲུག་རྒྱལ་ཁབ་ཀྱི་རྒྱལ་སྲིད་སྐྱོང་བཞུགས་པའི་སྐབས་འཛམ་གླིང་ནང་སྲིད་དོན་གྱི་སྟོབས་ཤུགས་སྦོམ་བྱུང་བའི་གི་དུས་ཚོད་ཉེན་ཚབས་ཅན་ཚུ་གི་ནང་ལས་ང་བཅས་རའི་རྒྱལ་ཁབ་ཀྱི་རང་དབང་རང་བཙན་འདི་མི་ཉམས་རྒྱུན་སྐྱོང་དང་རྩ་བརྟན་བཟོ་གནང་བཞག་ཚུགས་མི་ལས་བརྟེན་མི་རྗེ་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་ཁབ་ཀྱི་བསྟན་སྲིད་ཀྱི་ཕྱག་འགན་བཞེས་ཏེ་བདེ་སྐྱིད་ངེས་བརྟན་བཟོ་གནང་ཚུགས་མི་དབུ་ཁྲིད་དམ་པ་ཅིག་ལུ་གྱུར་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་མི་ལོ་118ཀྱི་རིང་ལུ་ང་བཅས་ར་འབྲུག་པའི་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསུ་སྟེ་དུས་ཨ་རྟག་ར་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ནི་ཡོད་མི་འདི་མི་དབང་འབྲུག་རྒྱལ་དང་པ་ལས་འགོ་བཟུང་མི་དབང་རིམ་བྱོན་ཚུ་གི་བཀའ་དྲིན་ཁོ་ན་ཨིནམ་ལས་ཏེ་ང་བཅས་ར་འབྲུག་པའི་མི་སེར་རེ་རེ་བཞིན་དུ་གིས་མི་དབང་རིམ་བྱོན་ཚུ་གི་བཀའ་དྲིན་འདི་ དུས་ནམ་ཡང་སེམས་ལས་ཡལ་བ་མེད་པར་བསམ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་དང་གཅིག་ཁར་ད་ལས་ཕར་འབད་རུང་ཏེ་ང་བཅས་རའི་རྒྱལ་ཁབ་ནང་ལུ་དགེ་བཅུ་གི་བསྟན་པ་ཡུན་རིང་དུ་གནས་ཏེ་སྦེ་རྒྱལ་ཁབ་ནང་མ་འོངས་བསྐལ་པ་ལས་བསྐལ་པའི་བར་དུ་དགའ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་གི་སྨོན་འདེབས་དང་གཅིག་ཁར་འབྲུག་མི་ཡོངས་ལུ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཟེར་ཞུ་ནི། བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་རྒན་རོགས་ལེགས་སྦྱར་བ་བདུན་དང་ཞིབ་འཚོལ་འགོ་དཔོན་འོགམ་གཅིག་དཔེ་མཛོད་ཁང་ལས་རོགསཔ་གཅིག་དེ་ལས་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://cst.edu.bt/ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་གསང་སྔགས་ཆོས་གླིང་གི་འཁོར་ལམ་འདི་རྒྱ་སྐྱེད་ཀྱི་དོན་ལུ་ཁག་འབག་ལུ་སྤྲོད་དེ་ཡོདཔ་ལས་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་འདི་བསམ་གྲུབ་ལྗོངས་མཁར་རབ་སྡེའི་བླམ་གནས་བརྟན་དབུ་བཞུགས་ཀྱི་ཐོག་རང་ཟླ་11པའི་ཚེས་1ལས་5་སྤྱི་ཟླ་12པའི་སྤྱི་ཚེས་21ལས་25ཚུན་ཉིན་གྲངས་ལྔའི་རིང་གནང་ནི་དང་སྤྱི་ཚེས་27ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་ཅན་མི་སེར་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་ནི་དང་འབྲེལ་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ལས་འཛོམས་གནང་ཟེར་བསམ་གྲུབ་ལྗོངས་མཁར་སྨོན་ལམ་ཚོགས་པ་གིས་ཞུ་བ་འབདཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700 དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901དང་771 77272757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16ལས་སྐྱེལ་འདྲེན་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་གཉིས་པའི་སྤྱི་ཚེས་5ལས་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17771787དང་1784568ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ Kuzuzangpo, this is the English news segment of the BBS. I'm Pupkem. Our main stories tonight. Their Majesties grace 118th National Day celebrations in Bumthang. His Majesty announces shareholder model and Bitcoin funding for GMC. And His Majesty confers red scarf and national honours on distinguished individuals. The 118th National Day celebrations have come to a close at the historic Wangdue Choling Palace in Bumthang, where thousands gathered despite the cold to be part of the special occasion. His Majesty the King, in his address to the nation, shared important updates and outlined key initiatives on the development of the Gelephu Mindfulness City. We now hand over the live broadcast to our team in Bumthang, who are at the heart of the celebrations. Thank you, Phup, and welcome everyone to our live segment from Bumthang. I'm Yeshi Gyaltsen. And I'm Kipchu with the latest updates from the National Day celebrations here at the Wangdue Choling Palace grounds in Bumthang. First up, excitement, pride and devotion filled the air as thousands of Bhutanese gathered here at the Wangdue Choling Palace grounds to celebrate the 118th National Day. From the elderly to young children, people arrived in large numbers, some as early as yesterday evening, eager to witness the historic event and receive blessings from Their Majesties. Wrapped in jackets and warm mufflers to protect themselves from the cold, families, groups of friends, and individuals from different walks of life came together, united by their love for the nation. Many began queuing as early as 10 p.m. yesterday, determined to secure a place inside the ground. ང་བཟུམ་ཅིག་འབད་བ་ཅིན་ཡར་ཐིམ་ཕུག་ལས་འོང་ཞུ་དོ་ལགས། ཏེ་ད་རིས་ལཱ་ཁག་སྦེ་ཏེ་ནངས་པ་རྒྱལ་ཡོངས་དུས་ཆེན་གྱི་བརྩི་སྲུང་འབད་ནི་གི་དོན་ལུ་ཏེ་ནཱ་བུམ་ཐང་ལུ་འོང་ཞུ་དོ་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཏེ་རྒྱལ་པོའི་གི་སྐུ་འཁོར་ག་ར་དང་གཅིག་ཁར་ལུ་ཏེ་མི་སེར་དང་བསོད་ནམས་ཡོད་མི་ཙང་ཙ་གི་ཙང་ཙ་དང་གཅིག་ཁར་ལུ་ཏེ་ནཱ་ལུ་རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་ནང་ལུ་ཏེ་བཅའ་མར་གཏོགས་འོང་ཞུ་དོ་ལགས། ནེ་ཤ་ནཱལ་ཌེ་སེ་ལི་བྲེཊ་འབད་བར་ཐིམ་ཕུག་ལས་ལཱ་ཁག་སྦེ་འོང་ཡི་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ལགས། ནེ་ཤ་ནཱལ་ཌེ་གི་དོན་ལུ། ཏེ་ད་ལྟོ་ཏེ་ང་བཅས་ནཱ་གེཊ་སྦེ་གེཊ་ནང་ཡོད་ཟེར་ཞུ་དོ་ལགས། ཏེ་ད་ནང་ན་འཛུལ་ནི་གི་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ལགས། By 8 a.m., the stadium was filled with people holding national flags, waving and fluttering them with pride as the celebrations unfolded. His Majesty the King, His Majesty the Fourth Druk Gyalpo, and other members of the royal family graced the occasion. ང་འདི་ད་མ་པ་འདི་ཕར་དང་ཚུར་འགྱོ་གེ་ཟེར་འོང་ནི། གུ་རུ་ནཱ་ཨ་ནི་འབད་ནི་འདི་གིས་འགྱོ་མི་ཚུགས་པས་ལགས། ཨ་ནི་འབད་ནི་ད་རིས་ང་རྟ་རྒྱན་འདི་ར་ནཱ་མངའ་བདག་རིན་པོ་ཆེ་ནཱ་བྱོན་ནི་སྦེ་མནོ་སྟེ་རྟ་རྒྱན་འོང་། ཧེ་མ་རྒྱལ་ཡོངས་དུས་ཆེན་མར་བསམ་གྲུབ་འགོ་དང་པ་དེ་འབདཝ་ད་མར་ཚར་གཅིག་འགྱོ་ཡི། དེ་ར་ད་རིས་ཙམ་ཅིག་ར་ཨིན། ད་རིས་བུམ་ཐང་ལུང་པ་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་ནང་ལུ་ང་གི་ཚོར་སྣང་འདི་དགའ་ཏོག་ཏོ་སྦེ་ར་བྱུང་། ག་ཅི་སྦེ་ཟེར་བ་ཅིན་བུམ་ཐང་ལུང་པ་ནང་འགོ་དང་པ་ད་རིས་ཞབས་བཅགས་ནི་འདི་གིས་ཞབས་ཀྱིས་བརྩི་སྲུང་ཞུ་ནི་འདི་གིས་ལགས། During the event, the first batch of Pelsung marched alongside the armed forces. Another highlight was the final of the Nyage competition held between the strong men from Bumthang, Chukha, Thimphu, Trashiyangtse and Trongsa. 27-year-old Jimba Tsewang from Trongsa won the competition. ནཱ་ཨ་ཁུ་བཞི་པ་ཐོབ་ནི་གི་ཨ་ཙི་ཚངམ་མི་བཟོད་ནི་གི་གི་ཕྱི་ལོག་ང་ར་གི་སྤུན་ཆ་འདི་ཚུ་དང་ང་ར་ཆ་རོགས་འདི་ཚུ་དེ་ལས་ལོག་རྐྱབ་མ་བཏུབ་ཟེར་ཏེ་ང་ར་འདི་མི་བཏུབ་བཏུབ་ཡི་ལགས། ཏེ་ཆ་རོགས་ཚུ་གིས་གི་ཅི་ས་ཅིག་དུས་ཅི་ལཱསཊ་སྦེ་བཞག་གི་ཅི་ཐ་ཅིག་རྐྱབ་མ་བཏུབ་ད་ཟེར་ཏེ་གི་ཅི་ང་རྐྱབ་མ་བཏུབ་སྦེ་ཏེ་ང་ར་གི་ཏེ་ཆ་རོགས་ཚུ་གིས་སླབ་སྦེ་ང་ར་རྐྱབ་མ་བཏུབ་སྦེ་ཏེ་ད་རིས་ནཱ་རྒྱལ་ཡོངས་དུས་ཆེན་ནང་ལུ་ང་ར་གིས་སྤྲོ་བ་ཆེ་ཏོག་ཏོ་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། Spectators were also treated to various dance performances and mask dances. As the day drew to a close, the Tashi Lebe marked the end of the celebrations. The 118th National Day celebrations once again brought Bhutanese together as one people, leaving many already excited to return next year to celebrate this important day together once again. This is Kinley Bita for BBS News. During the royal address at the celebrations today, His Majesty the King reflected on the progress made with the Gelephu Mindfulness City, or GMC, over the past year. His Majesty shared with the people about the GMC volunteers, the Pelsung initiative, the city's transformation into a Buddhist city, and the development of the Gelephu International Airport. His Majesty shared that more than 17,000 people have come forward to take part in the voluntary service in the three times it was initiated this year. Expressing deep gratitude, His Majesty thanked all the volunteers for their selfless contribution and dedication to the nation. རྗེ་བཙུན་དང་ང་བཅས་མ་ཕུད་ཚུ་མར་འདྲན་འདྲ་སྦེ་མི་སེར་དང་གཅིག་ཁར་ལཱ་འབད་བར་འགྱོཝ་ད་མི་རིམ་བསྟུད་བཞི་བཞི་རེ་འདུག་ལགས། ཨ་རྒས་ཨང་རྒས་ཨཔ་ཨའི་ཨ་ལུ་བུ་ཚུ་ཚའོ་ཚ་བཞི་དགེ་སློང་དང་ཨ་ནེམ་ཆོས་སྒོར་ཞུགས་མི་རོགས་ཚོང་རྐྱབ་མི་ཚུ་གིས་བཟའ་ནི་འཐུང་ནི་ཇ་དང་ཉི་མ་གི་ལྟོ་ཨའིས་ཀྲིམ་ཅིག་ར་འབད་རུང་ཏེ་འབག་སྟེ་སྦེ་ཞལ་འདེབས་སྦེ་ཕུལ་ཏེ་ལགས། དེ་ལས་ཞི་གཡོགཔ་དང་དཔོན་ཁག་དམག་མི་བགྲེསཔ་ང་ར་འདི་ད་མ་ཆད་པར་ལོ་ལེ་ཤ་ཡར་སོ་ཡི་ལགས། ད་རིས་གཡུས་ཁ་ལས་མ་ཎི་བགྱང་ནི་བཞག་སྦེ་མར་ལུ་ཕྱག་ཞུ་བར་འོང་ནུག་ལགས། His Majesty also spoke about the nation-building bond, expressing pride in the enthusiastic participation by citizens from all walks of life, both young and old. His Majesty the King shared that following his instruction to the Je Khenpo, Shung Dratshang, Lamas and Tulkus to build Zangdok Palris, Dzongs and Chortens to shape Gelephu Mindfulness City as a Buddhist city, more than 30 projects applications were submitted. 14 projects were granted approval this year. ད་ཨ་ནི་སྦེ་བཟོ་དགོ་མི་འདི་གནམ་ལོ་2029ལས་ང་བཅས་མར་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་གྲུབ་ཨིན། གྲུབ་པའི་ཉིནམ་ལས་ར་ཕྱི་གི་མི་གསརཔ་ལེ་ཤ་ནཱ་ཐོན་འོང་། རང་རྒྱལ་ཁབ་ནང་ལུ་ལྷོདཔ་ད་དགེ་ལེགས་ཕུག་ཟེར་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཟེར། ལྷ་ཁང་དགོན་སྡེ་ཚུ་མཇལ། རྫོང་གཞིས་ཚུ་མཇལ། དེ་གི་བྱིན་རླབས་ཞུཝ་ད་མི་ཚུ་ཧ་ལས་ཚུགསཔ་སྦེ་ར་ངལ་རངསམ་སྦེ་བཟོ་ནི་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་ག་དེ་དྲག་དྲག་རྩ་འགེངས་ཏེ་སྦེ་ལཱ་འབད་དོ་ལགས། His Majesty then spoke about Pelsung, a new initiative designed for youth to learn knowledge, ideas and best practices from international professionals working in the Gelephu Mindfulness City, working in the Gelephu Mindfulness City so they can eventually serve the nation effectively in the future. ད་ཕྱི་གི་མཁས་མཆོག་ཚུ་ད་ལྟོ་ནཱ་འབྲུག་ལུ་འཁྱིད་འོང་སྟེ་སྦེ་མར་ཇི་ཨེམ་སི་གི་ལཱ་འབདཝ་ད་ལུ་ཏེ་སྤེལ་སྲུང་ཚུ་བཙུགས་ཞིནམ་ད་ཁོང་གི་གཟུགས་ཀྱི་གྱིབ་མ་བཟུམ་སྦེ་རྟིང་བདའ་སྟེ་སྦེ་ཁོང་གིས་ལཱ་ག་དེ་སྦེ་འབད་ན། གནས་སྐབས་ག་དེ་སྦེ་སྟོནམ་ཨིན་ན། སྟབས་མ་བདེཝ་ཚུ་ག་དེ་སྦེ་སེལ་དེས་ག། ཡོན་ཏན་ག་ཅི་བཟུམ་ཅིག་འདུག་ག། འབད་ཐངས་བཅའ་ཐངས་ཚུ་ག་ར་ལེགས་ཤོམ་སྦེ་བལྟ་སྟེ་སྦེ་འབད་ཞིནམ་ད་ང་བཅས་སྤེལ་སྲུངཔ་ཚུ་ལུ་འགན་ཁུར་སྤྲོད་དེ་སྦེ་ཁོང་ལས་སྦྱང་ཟེར། ཤུལ་མ་ཁྱེད་ཀྱི་ལཱ་ཚུར་རྩིས་ལེན་ཟེར། ལོག་ཤུལ་མ་ང་བཅས་ཀྱིས་ཁྱེད་ལུ་བློ་གཏད་ཚུགསཔ་སྦེ་ཁྱེད་ཀྱིས་རྡོབ་སྒྲིལ་ཚུགསཔ་སྦེ་ཁྱེད་ཀྱིས་འཐུས་མ་ཤོར་བར་ཕྱག་ཞུ་དགོཔ་འདི་གལ་ཆེ་ཟེར། His Majesty also spoke on the commencement of the international airport operations in Gelephu, with flights already operating to Kolkata and plans to expand connectivity to other destinations. This development prepares the city for international companies that will begin setting up offices next year, making travel and operations more convenient. Starting next year, more than 70 buildings will undergo modifications in the first phase. While the exterior will reflect traditional Bhutanese architecture, the interiors will meet international standards. ཨ་ནི་བཟུམ་ཡིག་ཚང་གི་སྐོར་ལས་སླབ་པ་ཅིན་ང་བཅས་ར་ཕར་ཞུ་ཚིག་ཕུལ་མི་ཨེཔ་ལི་ཀེ་ཤཱནསི་འོང་མི་འདི་50་ལྷགཔ་སྦེ་ཡོད་ལགས། དུས་ཅི་ར་ཉིནམ་གཅིག་བ་ཉིནམ་གཅིག་གྱངས་ཁ་མངམ་སྦེ་འོང་མས། ཞིབ་འཚོལ་འབད་སྦེ་གདམ་ཁ་རྐྱབ་ས་མི་སང་ཕོད་ཀྱི་དོན་དག་ལས་ད་ལྟོ་28་ཡོད་ལགས། དོ་རུང་33་འདི་མཁས་མཆོག་བཙུགས་ཏེ་སྦེ་ལེགས་ཤོམ་སྦེ་ར་བལྟ་དོ་ལགས། ད་ཁོང་ཨ་ནི་ཡིག་ཚང་ཚུ་འོངམ་ད་ལུ་ཁོང་ར་གི་མཁས་མཆོག་དང་ལཱ་འབད་མི་མི་ལེ་ཤ་འཁྱིད་དེ་འོང་ལགས། དེ་མ་ཚད་ལཱ་འབད་མི་གི་གྲལ་ཁ་ལས་ཕྱེད་ཀ་ཅིག་ང་བཅས་ཀྱི་ཨ་ལུ་བུ་ཚུ་ཚུ་ཚུར་འཐེན་ཏེ་སྦེ་འབད་ཞིནམ་ད་ཁོང་གིས་སྦེ་གཡོག་བཀོལ་འོང་། ཨ་ནི་ང་བཅས་ཨ་ལུ་བུ་ཚུ་ཚུ་ལུ་ལཱ་གཡོག་གི་གོ་སྐབས་རྒྱ་ཆེ་ས་ལས་སྦེ་ཐོབ་ནི་མས། His Majesty assured the gathering that all plans and initiatives have progressed smoothly and as planned. For Namgay Wangdi, Tashi Dekar, BBS News. In his address, His Majesty the King said the Gelephu Mindfulness City will function like a large company with the people as its shareholders. His Majesty also announced that a major investment through Bitcoin sales will support the city's long-term investment. His Majesty shared that when international communities ask about GMC, His Majesty conveys that it is a shared vision grounded in integrity, mindfulness, and the well-being of both present and future generations. His Majesty shared that the GMC is also about building the world's first Buddhist city, one founded on devotion and compassion. The city will be Bhutan's offering to humanity, and Bhutan must rise to this responsibility. We have all the preconditions, the ingredients. We have legacy. We have an identity. We have institutions that can help build this. We have experience. We have the talent. And we have an abundance of knowledge. His Majesty shared that the recent Global Peace Prayer Festival offers an early glimpse of the spirit and purpose of the GMC. It will be a secure space for business deals and ventures, supported by Bhutan's strengths of stability, safety, and integrity. Asia holds the future, and we will build the gateway to Asia. In a very modest and humble manner, we would like to make a small contribution in unlocking the vast potential that exists in our region. But that requires an infrastructure to be built around it. We will build this center in GMC ཟེར། ཏེ་ཨ་ནི་ཕྱི་གླིངཔ་ཚུ་ལུ་སླབ་དོ་ལགས། ཏེ་ཁོང་ལུ་སླབ་དོ་ལགས། But we will make sure that this financial instrument foundation will be built based on integrity, trust, loyalty, and above all, security. His Majesty said that while building the city, Bhutan will proceed with mindfulness and clear intent, ensuring the GMC becomes a place where purpose is valued as highly as profit or productivity. ཏེ་ཕྱི་གླིངཔ་ཚུ་གིས་དྲིཝ་མས། Your Majesty, you sound very confident. Where do you get your confidence from? ཟེར། ཏེ་ང་ཕྱི་གླིངཔ་ཚུ་ལུ་སླབ་དོ་ལགས། ང་བཅས་ར་མི་སེར་ལུ་བློ་གཏད་དེ་ཨིན་ཟེར། Because I trust my people ཟེར། My people's judgment, sensibility, determination, loyalty, we will always rise to the occasion. We want to succeed. I know that as long as my people stand firmly behind a common undertaking, we will succeed. ང་བཅས་ར་འབྲུག་པའི་མི་སེར་གྱིས་འགན་འབག་ཚུགས། ཕྱག་ཞུ་འོང་། ང་བཅས་རྩ་འགེངས་ཤིག་ཟེར། His Majesty said the success of the GMC rests on collective responsibility and shared purpose. With faith in the judgment, resolve, and loyalty of the Bhutanese people, His Majesty expressed confidence that the nation can rise to the challenge and prepare Bhutan to serve both its people and the world in the years ahead. Tashi Dekar, BBS News. The National Day was also a call for every Bhutanese to take shared ownership in carrying Bhutan's vision for Gelephu Mindfulness City to the world. During the royal address, His Majesty the King highlighted the project's deeper purpose beyond a physical city. His Majesty said it is a nation-building endeavor that prepares Bhutan for the future. During the address, His Majesty the King said concerns over ownership and stakes in Gelephu Mindfulness City have remained a deep worry since the project's inception. His Majesty said that more than 94% of GMC's land is state land, amounting to about 1 million acres, which will remain the collective property of the Bhutanese people, structured as shares in a large company. His Majesty highlighted that losing ownership of this land would put the country's independence and the wealth of future generations at risk. ཡབ་ཀྱི་ངོ་སྒང་ལུ་ས་གནང་མི་ཚུ་ས་མ་ཤོར་ཅིག། དབང་ཚད་བྱང་མ་བརྡབ་ཅིག། ཤུལ་མ་ལེགས་ཤོམ་འགྱོཝ་ད་ལུ་རྟིང་བདའ་ལུས་མ་ལུས་ཅིག། ག་དེ་དྲག་དྲག་ང་བཅས་ཀྱིས་རྒྱབ་ཐག་བཟུང་རྩ་འགེངས་གནས་སྐབས་བསྟུན་ཏེ་སྦེ་འབད་ཞིནམ་ད་མི་སེར་གྱི་རྒྱུ་དངོས་འདི་ཉམས་མ་བཅུག་པར་འཕར་དགོ་པས་ལགས། It must grow and expand. His Majesty added that without an innovative solution like this, there are risks of family disputes over land sales, illegal land transactions through fronting, and feelings of exclusion among those who do not own land in GMC. However, His Majesty announced that the land will be converted into shares owned by the people of Bhutan. GMC ཟེར་མི་འདི་ད་དཔྱེ་སྦེ་སླབ་པ་ཅིན་མདོར་བསྡུས་ཅིག་སྦེ་བཞག་པ་ཅིན་ཀམ་པ་ནི་སྦོམ་ཅིག་སྦེ་བཟོ་ད་གེ་ཟེར། ཏེ་ག་ར་གིས་ཤེས་ཨ་ནི་ཀམ་པ་ནི་སྦོམ་འདི་ཤེར་ཡོད། ཨ་ནི་ཤེར་འདི་ས་ཆ་དང་རྟགས་མཐུན་སྦེ་བཟོ་གེ་ཟེར། རོགས་མི་སེར་མར་ས་ཆ་ཡོད་པ་ཅིན་ག་ར་ལུ་ཁོང་ར་མ་བྱང་མ་ཤོར། ཤུལ་མ་ལེགས་ཤོམ་འགྱོ་ནི་དེ་གི་ཁེ་ཕན་འདི་རང་གི་ཨ་ལུ་བུ་ཚུ་གིས་བསྡུ་སྟེ་སྦེ་རྩིས་སྤྲོད་ཚུགསཔ་སྦེ། His Majesty also announced a landmark Bitcoin development pledge, committing up to 10,000 Bitcoin, worth around 1 billion US dollars, from sovereign reserves to support the long-term development of GMC. ན་ཧིང་གཞེས་ཧིང་ཅིག་ཁར་ང་ར་ཁ་ཐུག་ལས་བིཊ་ཀོའིན་ཟེར་མི་ཅིག་ཨ་ནི་འགོ་བཙུགས་ཅི་ཡོད་པ་ལགས། དེ་ང་འདི་ག་ར་གི་སེམས་ཁར་དོགས་པ་ཨིན་པས། མངམ་གིས་ཧ་ཡང་མི་གོ། ཉེན་ཁ་ཆེ་ཟེར། མ་མཛེསཔ་དྲག་ཟེར། ལྟ་མ་རོགས་ཁ་བཏང་འོང་ཟེར། ལ་ལུ་ཅིག་གིས་ཨ་ནི་བིཊ་ཀོའིན་ཟེར་མི་འདི་ང་གོ་ར་མ་གོ་ལགས་ཟེར། ག་ཅི་ཨིན་ན་སྨོ་ཟེར། ང་སླབ་པས། མེན་མེན་མེན་མེན། ཨ་ནི་འདི་ང་བཅས་གཙོ་བོ་བཏོན་དགོ། རྒྱལ་ཁབ་ཆུང་ཀུ་ལ་ཁ་ཚུ་གིས་རོགས་ལྷག་སྟེ་སྦེ་མནོ་བསམ་བཏང་དགོ་པས། བིཊ་ཀོའིན་འདི་རྩ་འགེངས། ལྟ་མ་སྐྱེ་ས་སྐྱེ་རུང་ཁྱད་མེད། ཉེན་ཁ་ང་འབག་འོང་། ཏེ་ཨ་ནི་ལེགས་ཤོམ་ཡར་སོ་ཡི་ཟེར། བིཊ་ཀོའིན་འདི་ལེ་ཤ་ཡོད། མི་སེར་གྱིས་རྡོ་ཏེ་མ་དངུལ་སྦེ་ཕར་དང་ཚུར་མ་བཏང་། བསྡམས་ཏེ་སྦེ་ར་བཞག་པས། འདི་ཁག་ཆེ་འོང་ཟེར། ད་ད་རིས་བིཊ་ཀོའིན་ཡོད་མི་ནང་ལས་སྒྲུང་གྲགས་ཅིག་བཏོན་ཏེ་སྦེ། Over 10,000 BTCs. We're looking at around a billion dollars. The 1 billion dollars འདི་ཅིག་གིས་ཨ་ནི་རྡོ་ཏེ་འདི་མར་ཇི་ཨེམ་སི་གི་ས་ཆ་ནང་སྦེ་བཙུགས་ནི་ཟེར། His Majesty said the investment is for the people and youth of Bhutan and for the nation as a whole, assuring that as long as GMC belongs to the people, both the country and every individual will prosper. This is Singye Dema, BBS News. His Majesty the King conferred the red scarf to Cabinet Secretary Kezang Deki and awarded Druk Thukse medals to Tasho Kinley Dorji and Doctor Tae Ing Sion. His Majesty also awarded the National Order of Merit medals to 14 individuals. ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཀེ་ཛ་བདེ་སྐྱིད་ག་ཏེ་ཡོད། His Majesty the King conferred the red scarf upon Kezang Deki in recognition of her distinguished service to the royal government. Tasho Kezang Deki began her career in the Department of Revenue and Customs and later served as RCSC Commissioner, Finance Secretary, and Director General of the Department of National Properties. First of all, I would like to say that this was not something I had expected. As you know, His Majesty always awards these scarves you know, at his discretion, and, you know, it's always a surprise. So I would like to say that today was a big surprise and a wonderful surprise for me with this award coming to me from His Majesty. I would also like to say that it is not just my own efforts, but it will be the efforts of my family who have supported me in being able to shoulder the responsibilities that I have been bestowed till now. And I commit to working even more hard and dedicating my service for the good of the country and nation. His Majesty the King conferred the Druk Thukse Medal upon Tasho Kinley Dorji for his outstanding contributions to journalism, media, and the promotion of gross national happiness. Tasho Kinley Dorji, the founding editor of Kuensel, played a pivotal role in establishing Bhutan's first national newspaper and advancing the field of journalism in the country. A former secretary of the erstwhile Ministry of Information and Communications, he has also made significant contributions as a writer on topics related to happiness, governance, and society. I'm still yet to understand what happened. It was such a surprise. But what it means, it looks like it means that I'll really have to do some work now. His Majesty the King conferred the Druk Thukse Medal upon Doctor Tae Ing Sion in recognition of his outstanding contributions to medicine and his dedicated service to Bhutan. Doctor Tae, a gynecological and oncological specialist with over three decades of experience, has been a strong supporter of Bhutan's healthcare development. He is actively involved in efforts to establish world-class medical centers in Bhutan, bringing his expertise and vision to strengthen the nation's medical infrastructure. I'm very, very honored, very, very touched. But the most touching moment is always when His and Her Majesty honor my wife. And they came by, they call out her name, and I'm very, very grateful to get this honor. This means a lot to me because the friendship bestowed upon me and my family from His Majesty and Her Majesty is beyond words. His Majesty the King awarded the National Order of Merit Gold to 12 individuals. His Majesty the King conferred the National Order of Merit Gold upon Tshewang Choden Wangdi in recognition of her dedicated service to the nation through over 40 years of distinguished service as an educator. Kiran Sundar, a teacher from India, was recognized for her lifetime's dedicated service and support in educating and guiding Bhutanese children. Lhadip Ugyen Nyima from Bumthang also received the gold medal for his more than 40 years of dedicated service in preserving Bhutan's cultural heritage. DHI CEO Ujjwal Deep Dahal was recognized for his outstanding contributions to Bhutan's economic and digital development. Khun Kampon Tansacha, an old friend of Bhutan, was recognized for his long-standing friendship and dedicated support to Bhutan. Dato Adam Tun, Bhutan's honorary consul in Melbourne, Australia, was awarded the gold medal for his long-standing friendship and dedicated support to Bhutan. Sabina Alkire was honored for her contributions to global poverty alleviation and her dedicated support and friendship to Bhutan. Swiss architect Fritz Baumgartner received the National Order of Merit Gold for his over 30 years of dedicated service to Bhutan's infrastructure and development projects. Julia Booth, Bhutan's honorary consul in New South Wales, Australia, was honored for her dedicated support and long-standing friendship with Bhutan and for strengthening Bhutan-Australia relations. His Majesty the King awarded gold medals to the families of Daphne Hodge Cunningham and Lucy Goulet in recognition of their long-standing support and friendship with Bhutan. Major General Tsencho Dorji was recognized for his dedicated service to the nation and to His Majesty the Fourth Druk Gyalpo. Similarly, Major General Sangay Thinley also received the gold medal for his dedicated and lifelong service to the nation and to His Majesty the Fourth Druk Gyalpo. His Majesty the King also awarded the National Order of Merit Silver posthumously upon late Tshering Penjor in recognition of his heroic and selfless act of courage in saving the lives of others. Tshering Penjor, aged 38, tragically lost his life while attempting to rescue two children from drowning in Australia. Karma Kelvin Dorji, a social worker from Trashiyangtse, was awarded the National Order of Merit Bronze for his service to the nation through volunteerism and unwavering support for vulnerable communities across Bhutan. This is Kinley Bita reporting from Bumthang. And that brings us to the end of this special coverage of the National Day celebrations from Bumthang. It has been a pleasure bringing you all the updates of the National Day celebrations live from the ground. From our team here in Bumthang, thank you for watching. Back to you, Phub. Thank you, Yeshe and Kipchu and the team in Bumthang for the comprehensive updates. The 118th National Day celebrations at the Wangdue Choling Palace have once again reflected the unity, pride and shared aspirations of the Bhutanese people. From the royal address outlining the vision for the GMC to the call for collective ownership in shaping Bhutan's future, today's celebrations have carried a powerful message of nation building and responsibility. Closer to home, officials and staff. The national flag rose not only across the country but far beyond its borders. From home to distant lands, Bhutanese people stood united in spirit as the fluttering flag turned distance into belonging and made the celebration meaningful, irrespective of how far they are from home. Closer to home, officials and staff of the Royal Bhutanese Embassy in New Delhi gathered for a flag hoisting ceremony to commemorate the day. They shared that the live telecast of His Majesty the King's address from Bumthang was the main highlight of the celebration. Likewise, around 300 Bhutanese came together in Vancouver, Canada, to mark the day. Celebrating our National Day while living abroad is both humbling and deeply emotional. Although we are far from Bhutan in distance, our sense of belongingness to the nation has been even stronger. National Day reminds us that being Bhutanese is not defined by the geography, but by the values we carry in our hearts. Similarly, half across the world, the Bhutanese diaspora in Australia united across different states, reconnecting with their roots through traditional performances and shared pride to celebrate the National Day. On behalf of all my fellow Bhutanese in Canberra, I would like to wish everyone a very happy National Day. Everyone is dressed in our national attire, filled with excitement to celebrate this day. Everything we celebrate and perform reflects our identity. Although we are far from home, our hearts remain with Bhutan. We therefore extend our heartfelt congratulations on this auspicious occasion. མི་དང་གཅིག་ཁར་སྦེ་བཀྲ་ཤིས་བདེ་ལེགས་ཞུ་དོ་ལགས། དེ་བཟུམ་སྦེ་ད་ལྟོ་ཚུན་ཚོད་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་འདི་ཚུ། We consider this day a very special occasion to listen to His Majesty's address and to offer prayers and gratitude to the Wangchuck dynasty for their unwavering efforts in building peace and prosperity in the country. ཡོད་པའི་གི་ཏེ་ཉིནམ་ཅིག་སྦེ་ང་བཅས་དེ་སྦེ་བརྩི་དོ་ཟེར། Likewise, Bhutanese in Belgium, under the embassy's umbrella, gathered at a reception last night and continued celebrations today, honoring how far Bhutan has come as a nation. I'm very excited and very happy to celebrate National Day somewhere in the middle of Europe, like 7,000 kilometers away from home, and it makes me feel more home, like seeing Bhutanese people around me, Bhutanese flag, Bhutanese national dress. From Bumthang to different shores, the message is the same. Bhutan lives wherever its people carry its values, its traditions, and its love for home. With additional information from Sangay Chozom, this is Devika Pradhan for BBS News. A recap of the main stories. Their Majesties grace 118th National Day celebrations in Bumthang. His Majesty announces shareholder model and Bitcoin funding for GMC. And His Majesty confers red scarf and national honors on distinguished individuals. In the weather forecast, partly cloudy weather is expected over the country during the next 3 days. That ends the news from BBS. Thank you for being with us. See you next time with more news and updates. Kuzuzangpo and warm greetings. My name is Sonam Wangdi. His Majesty's royal address today positioned the Gelephu Mindfulness City not just as an urban project, but as Bhutan's long-term survival strategy rooted in values, sovereignty, and collective responsibility. And to unpack this, I am joined by Dasho Doctor Lotun Tsering, the Governor of GMC, and Rabsel Dorji, Head of Communications, GMC. Welcome la. Yes, Dasho. How should ordinary Bhutanese understand GMC as a national shared vision? Actually, if we recollect and analyze the national days, well, any national address and any advices and kalo from His Majesty is always important. But on national days, we take a lot of excitement and pride because that's the day that we all get to gather together and raise our arms in air and say, "Dpal Lden Drukpa Gyal Lo" three times, and then receive the diagnostics that His Majesty has done on country's problem, and then treatment that is required. So, if we analyze this, the real essence and source of the initiative of GMC is the collective problem that His Majesty has diagnosed over years and how to solve it. Well, smaller issues, building a road, maybe connecting two villages, building a small hospital, is what we all do. And we all thought that would solve the problem of the country. But we realized that that's not the case. Therefore, these problems will have to be solved with no other than by His Majesty himself and no other projects than a project like GMC. Therefore, I think today it has, well, we all know GMC, we all heard GMC, but today, I think towards the end, His Majesty was announcing how every Bhutanese should consider GMC as a big company. And I was taking even during the Dzongkha session that when His Majesty mentioned that, look at his arms, it's stretched to the maximum. See, company སྦོམ་སྦེ, like a big company. I think that was striking. So until today, even though I was working there, I'm working very closely with the locals. Deep down, I always wished, even my parents or by myself, if I had some land in Gelephu, because future holds very bright, uniquely bright for those who own land there. So today onwards, I got this feeling that I'm also one of the shareholders. I'm also part of that company. Therefore, I think from today, the whole dynamic changes. I'm sure Rabsel will have more to add on that. And I'm sure you will also have more to add on that. So that was my key feeling that I got today. Yes, the shared vision and, like Dasho explained, it was a very symbolic gesture from His Majesty la. And also His Majesty framed GMC as Bhutan's long-term survival strategy and in this rapidly changing world. So, Rabsel, how do you interpret this? Thank you, Sonam. It's a pleasure to be here, and thank you for inviting us on this beautiful day in Bumthang. What a memorable day. As Mijay mentioned, I think His Majesty was very articulate in expressing what GMC means to Bhutanese and Bhutan, of course, in terms of creating meaningful livelihood, in terms of ensuring that our economy maintains its resilience, not while sacrificing our values, and really in finding this stake that every Bhutanese should have for our collective future. But for me, I think what we witnessed today was also a nation finding a sense of foresight over chance. And what that means is that the GMC is actually Bhutan's, as you said, long-term survival strategy. But not just survival, I think even relevance in this very fast-changing world. And to that extent, I think this is where we need to make sure that the GMC continues to unlock the opportunities that we foresee for Bhutan, using our geo-strategic location that we have as a gateway to the larger land economic corridor that we are positioned in. And as we do that, we suddenly all realize, as Mijay mentioned, that GMC really belongs to the nation first before it belongs to a very specific location. Well, thank you. And as you said, it's a chance, and this has in fact provided a lot of Bhutanese the chance of showing their sense of belongingness through Shabdula, the voluntary services. So, and this is very central to the whole GMC, the thing. And so the spirit of Shabdul shapes GMC, so as a people-driven project la. So, Mitch, if you could add on this la. Yeah, sure. I mean, there are many unique aspects to GMC. First and foremost is the architect, the construct of GMC. That is two system, one country. Royal Government of Bhutan system and GMC system, that being the unique container. Within that container, there are lots of unique, unprecedented contents. Of the many, we all were surprised. I really couldn't even conceive how a group of Bhutanese coming there to volunteer for building the airport. I really couldn't convince. I wasn't really convinced, rather, when His Majesty made an announcement. But as His Majesty, all the members of the First Family came down, and we all, nearly 3,000-4,000 Bhutanese, came down to volunteer for GMC, it changed the whole scenario, the whole narrative. I thought it was only for the airport. I thought it was just a symbolic gesture from all of us. But now, what His Majesty is trying to pass on a message is that GMC belongs to all of us. Well, you're not there to invest in a company and do business with GMC, but you are there in spirit. Come down, share your feelings with us, create a story that you can share with your next generation. So I thought that is how one puts a spin to every story. So GMC is really unique, really ours. Now, from today onwards, there's another spin, and that's the real spin, where we all now are the shareholders of GMC. GMC from today becomes a broad-based ownership, that every success of GMC will touch the lives of every Bhutanese. So if from even now onwards, I have a different look on GMC now, because as we go on signing MOUs and business relations with other investors, even I'm getting richer because I'm also a shareholder in GMC. Therefore, I think these are unique ways how His Majesty envisions for us. This is what, I mean, all the problems we know, the diagnosis that His Majesty has made, every day I think he's unfolding the treatment part, the management part of those diagnoses. And also, when we talk about spirit, we have seen that this spirit has gone beyond borders, beyond the national borders, and a lot of support from the Bhutanese diaspora, and which, in a way, symbolizes the moral and emotional connection that they have with Bhutan, their country la. So, and so as such, I believe that GMC is now redefining what it means to serve Bhutan. So, Rabsel. True. I engage with our Bhutanese diaspora quite often, actually. We have these very long Zoom calls every now and then, and I can see the passion and the connection that we have with our brothers and sisters abroad. And it's always wonderful to see that. But as Mijay mentioned again, I think when citizens contribute their time and their labor and their resources, they start developing this emotional ownership. And this emotional ownership is very critical because that is how GMC becomes trusted, becomes resilient, and becomes grounded, actually. And I think that's what we see even with the diaspora. And so, yes, there's one element of physical manual labor and shapto. But I think what GMC has done is it has expanded this concept of what service means now to your nation, service to Tsawa Sum. We can see that with the diaspora, and His Majesty's acknowledgement of the Bhutanese diaspora today, I think, was a very powerful message that in this day and age, service to your country can go beyond boundaries. And you're not limited by geography. And we see that with the Bhutanese diaspora. We see them contributing ideas and capital, networks, skills. And so that is something that the GMC as a platform allows our diaspora to connect not just economically and financially, but also morally and emotionally and spiritually. And it's not just the people, but even spiritual leaders, they have come forth in support of His Majesty's vision. And so what does this such spiritual legitimacy mean for GMC leadership? As I was saying, the outer architect construct of two system, one country being unique, one of the unique contents of that unique system that His Majesty created is the main spine of GMC. I think it's for lack of better words, the word city is there. But His Majesty made it very clear that it's unlike any other cities. It's not a mega city, it's not a smart city, it's not a SEZ, whatever. It's going to be the Vajrayana Buddhist center of the world. So I thought this is how a Dharma king, if a Dharma king is to support the Dharma, no other initiative can be better than this. Because I heard few conversations that His Majesty had with few of the Rinpoches. And if I were to quote in Dzongkha, I said, His Majesty said, ད་ཁྱེད་ར་ཆ་ཁྱབ་མར་བྱོན་སྦེ་གཙུག་སྡེ་འདི་ཚུ་གཞི་བཙུགས་གནང་ཞིནམ་ལས་གདུང་རྒྱུད་འདི་ཚུ་སྤེལ་ཟེར། This is how so profound His Majesty puts it. His Majesty is giving this opportunity to all Buddhist masters in the world to come, start your center, and then propagate your lineage. That is to all Buddhist masters. And His Majesty said, well, you have centers all around the world, but you are almost like taking refuge in those places. You are a resident there. You are just holding a small campus. But there, those spiritual masters are commanded or requested to work with the sovereign authority of His Majesty the King, to partner with the Dharmic King, to come establish their centers and to propagate their lineage. Therefore, I think this is the main spine, the unique advantage. And this morning we heard there are many other countries who would like to do that, but they do not have the expertise. They do not have literally the right to do it, because Bhutan is undoubtedly a place where Vajrayana Buddhist practices are flourishing. And that is our strength. We have the expertise, we have the know-how, and being a Buddhist center of the world, every Bhutanese will have that mindset to go and contribute. ཟངས་མདོག་དཔལ་རི་བཞེངས་མ་བཟུམ་སྦེ། So we thought the Zangto Pelri was only the airport. Now from this morning, Zangto Pelri is the whole GMC. So you come there, contribute, it's like coming and building a Zangto Pelri. So from economic point of view, you are a shareholder. From a spiritual, religious point of view, you are there contributing for your next life to accumulate karma. I think this is how profound His Majesty's words are. Well, indeed, but like Tasha, you put it beautifully that this is not just, GMC is an opportunity not for this life only, but even beyond, as we, like you said, gain merits as a spiritual hub. So, and Rabsel, how do you see this Buddhist city put into practice? Well, I think it's important to mention that, as Mijay mentioned as well, that the spiritual foundation ensures that our development doesn't lose its conscience. And so that's why it's the mindfulness city first and foremost. That's why it's the Buddhist city, as His Majesty articulated. A way to look at that is to see values as infrastructure. And so not infrastructure only in terms of the buildings and the streets and the master planning that we're doing, but also the values that we have in our design of the city. What that means in practice actually is that the decisions that we make, the policies that we have, are rooted in responsibility, are rooted in compassion, in the idea of tendrel and interdependency, but also that the city that we design is one that is based in designing communities that are harmonious and communities that are inclusive. And so making sure that at the end of the day, as His Majesty articulated, that purpose matters as much as prosperity, or in this case, it would be purpose matters as much as profit and productivity. And so that's where I think the GMC is rooted in values and in purpose. And the GMC not just as a spiritual hub, but I also see it as an innovation hub. Yes. And I think this is where Pelsung comes in. And so how do you see this Pelsung strengthening Bhutan's human capital? Yeah, actually, I was about to pass a comment on that because our dialogue seems to be leading only towards spiritual centers. Then the problem can arise because if you have realized, a lot of these big ideas coming from His Majesty lands on us with small mind, not so visionary. then these big ideas, when it comes to implementation, it becomes small because the implementers couldn't really grasp the vision behind those initiatives. Therefore, while GMC is a Vajrayana Buddhist center, but we are not just building only temples. That's what we have to understand. Therefore, in relation to the Pelsung, the third Sungs of His Majesty's youth initiatives is clearly to answer one question. For example, currently we know that, of course, one of the successes of initial successes that we have started seeing in GMC is like people like Rabsel. Before GMC, I heard of him, but I never interacted with him, and I thought he was just one young man doing his own small business. But now we have realized that he has far more potentials to run a small, than running a small family business. But yet, GMC's vision is so profound, unprecedented, that I really doubt if there's one Bhutanese who can do it and give confidence to the world. Therefore, I personally believe that we have wasted enough time assuming we know how to do it, we know how to do things. So we have come to the realization, His Majesty is very clear over that. So therefore, we needed domain experts, hunted from the world, the best of the best, and then we are making them work for GMC, which is what His Majesty told us this morning. But that is not going to go on forever. It's not that GMC will be governed and managed by the global domain experts forever. They are there to help us. The current lot of experts who are working for GMC are there with a very clear vision that they want to help His Majesty build GMC up. They want to help guide Bhutanese grow up. And then, as soon as possible, it will be to their pleasure that young Bhutanese, people like Rabsel and the rest, will grow to take up the lead positions. Therefore, Pelsung is in line to fulfill that vision. His Majesty, on a very lighter note, says we will follow the 90-10 rule. As of today, we'll have 90% of the skills required we'll borrow from outside, we'll hire, we'll make them work for us. But as soon as possible, sooner than later, we'll make sure that we build our own talents and then reverse this 9-10 ratio to 10-90 ratio, that Bhutanese will take up 90% of the role, and then we'll keep depending on global experts on the maybe the remaining 10%. So Pelsungs have a huge responsibility. And this is how a very conventional problem that whole world is facing is getting solved with a very unconventional approach. Yes, and like Dasho mentioned about Rabsel, from what I understand from your presentations, you've always focused on the stability as a competitive edge that Bhutan has, and all this Pelsung spiritual journey that we're looking at is also they contribute to this stability. So, how do you, I mean, I think it's important for our audience to also understand that how GMC is leveraging this advantage. Yes. So I think the way that I would put it is that in this very fragile world, stability becomes a very high competitive advantage. And I think in a world that is also seeing an erosion of trust, a trust on institutions and leadership across all levels, in Bhutan we have this abundance of trust in our monarch, in our leadership. And I think that allows us to be able to be leveraging on the strengths of political stability, of being able to create the regulatory flexibility that the GMC as a special administrative region provides, but really in being able to provide a environment where investors are able to see a society that is based on values, a country that is very united, and the stability and the trust that we offer as partners. And I think that's what we want to harness when it comes to GMC and Bhutan, especially because we see the larger region of South Asia, as His Majesty said, that is starting to grow economic power, economic opportunities that we want to take advantage of. And so trust as an economic infrastructure, integrity and loyalty and stability, I think that's what we have in abundance in Bhutan. And I think that's what we want to leverage again when it comes to GMC. And I think it's GMC is a shared vision built on values, as His Majesty was stressing. And one key point was land as an intergenerational asset. So, and it's a sovereign identity of people. So, Dasho, if you could elaborate on this, how people should understand this message. Yeah, true. I mean, today, I think one of the key messages was on land. But before touching on that, I thought I'll share my opinion also on the stability and security point of view. I was just going to ask Sonam, which country in the world that is economically poor, people are living below the poverty line, continue to be stable and they prosper as a society? Which country in the world? None. What are the strengths we have? When an outsider appreciates Bhutan and talks about Bhutan, what are their talking points? Definitely carbon negative, 72% country under forest cover, or traditionally rooted. People are very humble. These are our unique points, but how long can Bhutan sustain ourselves as of today based on those strengths? Not for long. And about intergenerational asset or sovereign identity, land as a sovereign identity. So what is it that our viewers need to understand, to comprehend? So not for long, just let me complete. Therefore, His Majesty wants to make sure that people of Bhutan are uniquely prosperous. Then the real stability will come. Now, on land per se, it's very simple. We take stock of any urbanization project in the world, be it a SEZ or a new capital or a city being built anywhere. It has to be built on a prime land. Because the land is prime, it's already settled. It's already occupied by private owners. It's the case anywhere in the world. And for GMC to build a city in a manner that any other countries have done it, we'll have to acquire land from the public, which means how much ever we try to mellow down the narrative, it's about taking land from the private owners, and it's about displacing them. While we may be generous to replace them, I mean, relocate them elsewhere, compensate them adequately, but it ultimately means to say that in the long run, all these relocated, dislocated, displaced families will regret, because they'll see the prosperity of GMC growing and then regret or complain that they were displaced unfairly. That's one thing. Second, if you're not careful, you know, people who actually can foresee the strengths and future of GMC are the ones who actually have money in hand. They will come to buy because they have appreciated the future values of GMC. And people who will sell land are the ones who are not able to see the future of GMC, those who need money and those who have land. So if you try to fit in this description, who are the people who actually have land, cannot foresee the future of GMC, and who needs money are the poor farmers right now. And people who actually have the idea, can see the future of GMC and have money in hand are the richer lot. Therefore, if you do not strategize now, then maybe 10, 20 years down the line, when GMC becomes very successful, prosperous, then it will be the richer lot that will be benefiting disproportionately from GMC, and the current landowners, the farmers. And so emotionally, His Majesty said, these are the people that fourth king helped them relocate there. And then they will be naturally displaced. So I think today one of the best part that even I got very excited is GMC's broad-based ownership, that all 700,000 Bhutanese are now shareholders of GMC, and primarily the prime initial lot of beneficiaries will be the current landowners. So I think that's the biggest outcome of today's. Yes, on that collective ownership, I'd like to thank you, Dasho la. Thank you, Rabsel. And definitely we'll get back to this topic again some other time. But for now, His Majesty's address reminds that GMC is not just a place being built, but a future safeguarded through values, sacrifice, and shared responsibility. On that note, to all our viewers, thank you for joining us. དཔལ་ལྡན་འབྲུག་པ་ལྷ་རྒྱལ་ལོ་ལགས། Kuzuzangpo, this is the English news segment of the BBS. I'm Pupkem. Our main stories tonight. Their Majesties grace 118th National Day celebrations in Bumthang. His Majesty announces shareholder model and Bitcoin funding for GMC. And His Majesty confers red scarf and national honours on distinguished individuals. The 118th National Day celebrations have come to a close at the historic Wangdue Choling Palace in Bumthang, where thousands gathered despite the cold to be part of the special occasion. His Majesty the King, in his address to the nation, shared important updates and outlined key initiatives on the development of the Gelephu Mindfulness City. We now hand over the live broadcast to our team in Bumthang, who are at the heart of the celebrations. Thank you, Pope, and welcome everyone to our live segment from Bumthang. I'm Yeshi Gyaltsen. And I'm Kipchu with the latest updates from the National Day celebrations here at the Wangdue Choling Palace grounds in Bumthang. First up, excitement, pride and devotion filled the air as thousands of Bhutanese gathered here at the Wangdue Choling Palace grounds to celebrate the 118th National Day. From the elderly to young children, people arrived in large numbers, some as early as yesterday evening, eager to witness the historic event and receive blessings from Their Majesties. Wrapped in jackets and warm mufflers to protect themselves from the cold, families, groups of friends, and individuals from different walks of life came together, united by their love for the nation. Many began queuing as early as 10 p.m. yesterday, determined to secure a place inside the ground. ང་བཟུམ་ཅིག་འབད་བ་ཅིན་ཡར་ཐིམ་ཕུག་ལས་འོང་ཞུ་དོ་ལགས། ཏེ་ད་རིས་ལཱ་ཁག་སྦེ་ཏེ་ནངས་པ་རྒྱལ་ཡོངས་དུས་ཆེན་གྱི་བརྩི་སྲུང་འབད་ནི་གི་དོན་ལུ་ཏེ་ནཱ་བུམ་ཐང་ལུ་འོང་ཞུ་དོ་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཏེ་རྒྱལ་པོའི་གི་སྐུ་འཁོར་ག་ར་དང་གཅིག་ཁར་ལུ་ཏེ་མི་སེར་དང་སེར་ནམ་ཡུལ་མི་ཙང་ཙ་དང་གཅིག་ཁར་ལུ་ཏེ་ནཱ་ལུ་རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་ནང་ལུ་ཏེ་བཅའ་མར་གཏོགས་འོང་ཞུ་དོ་ལགས། ནེ་ཤ་ནཱལ་ཌེ་སེ་ལི་བྲེཊ་འབད་བར་ཐིམ་ཕུག་ལས་ལཱ་ཁག་སྦེ་འོང་ཡི་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ས་ལངས་ཏེ་ཡི་ཟེར་ཞུ་ནི་ལགས། ནེ་ཤ་ནཱལ་ཌེ་གི་དོན་ལུ། ཏེ་ད་ལྟོ་ཏེ་ང་བཅས་ནཱ་གེཊ་སྒྲིག་སྦེ་གེཊ་ནང་ཡི་ཟེར་ཞུ་དོ་ལགས། ཏེ་ད་ནང་ན་འཛུལ་ནི་གི་གནམ་མེད་ས་མེད་ས་ལངས་ཏེ་ཡི་ཟེར་ཞུ་ནི་ལགས། By 8 a.m., the stadium was filled with people holding national flags, waving and fluttering them with pride as the celebrations unfolded. His Majesty the King, His Majesty the Fourth Druk Gyalpo, and other members of the royal family graced the occasion. ང་འདི་ད་མ་པ་འདི་ཕར་དང་ཚུར་འགྱོ་གེ་ཟེར་བ་ནི་གུ་རུ་ནཱ་ཨ་ནི་འབད་ནི་འདི་གིས་འགྱོ་མི་ཚུགས་པས་ལགས། ཨ་ནི་འབད་ནི་དེ་རིང་ང་ད་རྒན་འདི་ར་ནཱ་ང་རིན་པོ་ཆེ་ནཱ་འགྱོ་ནི་སྦེ་མནོ་སྟེ་ད་རྒན་འོང་། ཧེ་མ་རྒྱལ་ཡོངས་དུས་ཆེན་མར་བསམ་གྲུབ་འགོ་དང་པ་དེ་འོ་ད་མར་ཚར་གཅིག་འགྱོ་ཡི། དེ་ར་དེ་རིང་ཙམ་དེ་རིང་། ད་རིས་བུམ་ཐང་ལུང་པ་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་ནང་ལུ་ང་གི་ཚོར་སྣང་འདི་དགའ་ཏོག་ཏོ་སྦེ་ར་བྱུང་། ག་ཅི་སྦེ་ཟེར་བ་ཅིན་བུམ་ཐང་ལུང་པ་ནང་འགོ་དང་པ་ད་རིས་ཞབས་བརྗེ་ནི་འདི་གིས་ཞབས་ཀྱི་བརྩི་སྲུང་ཞུ་ནི་འདི་གིས། During the event, the first batch of Pelsung marched alongside the armed forces. Another highlight was the final of the Nyage competition held between the strong men from Bumthang, Chukha, Thimphu, Trashiyangtse and Trongsa. 27-year-old Jimba Tsewang from Trongsa won the competition. ནཱ་ཨ་བཞུགས་པ་ཐོབ་ནི་གི་ཨ་ཙི་ཚངམ་མི་བཟོ་ནི་གི་གི་ཕྱི་ལོག་ང་ར་གི་སྤུན་ཆ་འདི་ཚུ་དང་ང་ར་ཆ་རོགས་འདི་ཚུ་དེ་ལས་ལོག་རྐྱབ་མ་གཏོགས་ཟེར་ཏེ་ང་ར་འདི་མི་བཏུབ་བཏུབ་ཡོད་ལགས། ཏེ་ཆ་རོགས་ཚུ་གིས་གི་ཅི་ས་ཅིག་གི་ཅི་ལཱསཊ་སྦེ་བཞག་གི་ཅི་ཐ་ཅིག་རྐྱབ་མ་གཏོགས་ད་ཟེར་ཏེ་གི་ཅི་ང་རྐྱབ་མ་གཏོགས་སྦེ་ཏེ་ང་ར་གི་ཏེ་ཆ་རོགས་ཚུ་གིས་སླབ་སྦེ་ང་ར་རྐྱབ་མ་གཏོགས་སྦེ་ཏེ་ད་རིས་ནཱ་གི་འདི་ཤིང་ནང་ལུ་ང་ར་གི་སྤྲོ་བ་ཆེ་ཏོག་ཏོ་སྦེ་ཆོས་དེ་ཚུ་ཞུ་ནི་ལགས། Spectators were also treated to various dance performances and mask dances. As the day drew to a close, the Tashi Lebe marked the end of the celebrations. The 118th National Day celebrations once again brought Bhutanese together as one people, leaving many already excited to return next year to celebrate this important day together once again. This is Kinley Bita for BBS News. During the royal address at the celebrations today, His Majesty the King reflected on the progress made with the Gelephu Mindfulness City, or GMC, over the past year. His Majesty shared with the people about the GMC volunteers, the Pelsung Initiative, the city's transformation into a Buddhist city, and the development of the Gelephu International Airport. His Majesty shared that more than 17,000 people have come forward to take part in the voluntary service in the three times it was initiated this year. Expressing deep gratitude, His Majesty thanked all the volunteers for their selfless contribution and dedication to the nation. རྗེ་བཙུན་དང་ང་བཅས་མ་ཕུད་ཚུ་མར་འདྲན་འདྲ་སྦེ་མི་སེར་དང་གཅིག་ཁར་ལཱ་འབད་བར་འགྱོཝ་ད་མི་རིམ་བསྟུད་བཞི་བཞི་རེ་འདུག་ལགས། ཨ་རྒས་ཨང་རྒས་ཨཔ་ཨའི་ཨ་ལུ་བུ་ཚུ་ཚའོ་ཚ་བཞི་དགེ་སློང་དང་ཨ་ནེམ་ཆོས་སྒོར་ཞུགས་མི་རོགས་ཚོང་རྐྱབ་མི་ཚུ་གིས་བཟའ་ནི་འཐུང་ནི་ཇ་དང་ཉི་མ་གི་ལྟོ་ཨའིས་ཀྲིམ་ཅིག་ར་འབད་རུང་ཏེ་འབག་སྟེ་སྦེ་ཞལ་འདེབས་སྦེ་ཕུལ་དེས་ལགས། དེ་ཞི་གཡོགཔ་དང་དཔོན་ཁག་དམག་མི་བགྲེསཔ་ང་ར་འདི་ད་མ་ཆད་པར་ལོ་ལེ་ཤ་ཡར་སོ་ཡི་ལགས། ད་རིས་གཡུས་ཁ་ལས་མ་ཎི་བགྱང་ནི་བཞག་སྦེ་མར་ལུ་ཕྱག་ཞུ་བར་འོང་ནུག་ལགས། His Majesty also spoke about the nation-building bond, expressing pride in the enthusiastic participation by citizens from all walks of life, both young and old. His Majesty the King shared that following his instruction to the Je Khenpo, Shung Dratshang, Lamas and Tulkus to build Zangdok Palris, Dzongs and Chortens to shape Gelephu Mindfulness City as a Buddhist city, more than 30 projects applications were submitted. 14 projects were granted approval this year. ད་ཨ་ནི་སྦེ་བཟོ་དགོ་མི་འདི་གནམ་ལོ་2029ལས་ང་བཅས་མར་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་གྲུབ་ཨིན། གྲུབ་པའི་ཉིནམ་ལས་ར་ཕྱི་གི་མི་གསརཔ་ལེ་ཤ་ནཱ་ཐོན་འོང་། རང་རྒྱལ་ཁབ་ནང་ལུ་ལྷོདཔ་ད་དགེ་ལེགས་ཕུག་ཟེར་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཟེར། ལྷ་ཁང་དགོན་སྡེ་ཚུ་མཇལ། རྫོང་གཞིས་ཚུ་མཇལ། དེ་གི་བྱིན་རླབས་ཞུཝ་ད་མི་ཚུ་ཧ་ལས་ཚུགསཔ་སྦེ་ར་ངལ་རངསམ་སྦེ་བཟོ་ནི་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་ག་དེ་དྲག་དྲག་རྩ་འགེངས་ཏེ་སྦེ་ལཱ་འབད་དོ་ལགས། His Majesty then spoke about Pelsung, a new initiative designed for youth to learn knowledge, ideas, and best practices from international professionals working in the Gelephu Mindfulness City, working in the Gelephu Mindfulness City so they can eventually serve the nation effectively in the future. ད་ཕྱི་གི་མཁས་མཆོག་ཚུ་ད་ལྟོ་ནཱ་འབྲུག་ལུ་འཁྱིད་འོང་སྟེ་སྦེ་མར་ཇི་ཨེམ་སི་གི་ལཱ་འབདཝ་ད་ལུ་ཏེ་དཔལ་སྲུང་ཚུ་བཙུགས་ཞིནམ་ད་ཁོང་གི་གཟུགས་ཀྱི་གྱིབ་མ་བཟུམ་སྦེ་རྟིང་བདའ་སྟེ་སྦེ་ཁོང་གིས་ལཱ་ག་དེ་སྦེ་འབད་ན། གནས་སྐབས་ག་དེ་སྦེ་སྟོནམ་ཨིན་ན། སྟབས་མ་བདེ་ཚུ་ག་དེ་སྦེ་སེལ་དེས་ག། ཡོན་ཏན་ག་ཅི་བཟུམ་ཅིག་འདུག་ག། འབད་ཐངས་བཅའ་ཐངས་ཚུ་ག་ར་ལེགས་ཤོམ་སྦེ་བལྟ་སྟེ་སྦེ་འབད་ཞིནམ་ད་ང་བཅས་དཔལ་སྲུངཔ་ཚུ་ལུ་འགན་ཁུར་སྤྲོད་དེ་སྦེ་ཁོང་ལས་སྦྱང་ཟེར། ཤུལ་མ་ཁྱེད་ཀྱིས་ལཱ་ཚུར་རྩིས་ལེན་ཟེར། ལོག་ཤུལ་མ་ང་བཅས་ཀྱིས་ཁྱེད་ལུ་བློ་གཏད་ཚུགསཔ་སྦེ་ཁྱེད་ཀྱིས་རྡོབ་སྒྲིལ་ཚུགསཔ་སྦེ་ཁྱེད་ཀྱིས་འཐུས་མ་ཤོར་བའི་ཕྱག་ཞུ་དགོཔ་འདི་གལ་ཆེ་ཟེར། His Majesty also spoke on the commencement of the international airport operations in Gelephu, with flights already operating to Kolkata and plans to expand connectivity to other destinations. This development prepares the city for international companies that will begin setting up offices next year, making travel and operations more convenient. Starting next year, more than 70 buildings will undergo modifications in the first phase. While the exterior will reflect traditional Bhutanese architecture, the interiors will meet international standards. ཨ་ནི་བཟུམ་ཡིག་ཚང་གི་སྐོར་ལས་སླབ་པ་ཅིན་ང་བཅས་ར་ཕར་ཞུ་ཚིག་ཕུལ་མི་ཨེཔ་ལི་ཀེ་ཤཱནསི་འོང་མི་འདི་50་ལྷགཔ་སྦེ་ཡོད་ལགས། དུས་ཅི་ར་ཉིནམ་གཅིག་ཉིནམ་གཅིག་གྱངས་ཁ་མངམ་སྦེ་འོང་མས། ཞིབ་འཚོལ་འབད་སྦེ་གདམ་ཁ་རྐྱབ་ས་མི་སང་ཕོད་ཀྱི་དོན་དག་ལས་ད་ལྟོ་28་ཡོད་ལགས། དོ་རུང་33་འདི་མཁས་མཆོག་བཙུགས་ཏེ་སྦེ་ལེགས་ཤོམ་སྦེ་ར་བལྟ་དོ་ལགས། ད་ཁོང་ཨ་ནི་ཡིག་ཚང་ཚུ་འོངམ་ད་ལུ་ཁོང་ར་གི་མཁས་མཆོག་ད་ལཱ་འབད་མི་མི་ལེ་ཤ་འཁྱིད་དེ་འོང་ལགས། དེ་མ་ཚད་ལཱ་འབད་མི་གི་གྲལ་ཁ་ལས་ཕྱེད་ཀ་ཅིག་ང་བཅས་ཀྱི་ཨ་ལུ་བུ་ཚུ་ཚུ་ཚུར་འཐེན་ཏེ་སྦེ་འབད་ཞིནམ་ད་ཁོང་གིས་སྦེ་གཡོག་བཀོལ་འོང་། ཨ་ནི་ང་བཅས་ཨ་ལུ་བུ་ཚུ་ཚུ་ལུ་ལཱ་གཡོག་གི་གོ་སྐབས་རྒྱ་ཆེ་ས་ལས་སྦེ་ཐོབ་ནི་མས། His Majesty assured the gathering that all plans and initiatives have progressed smoothly and as planned. For Namgay Wangdi, Tashi Dekar, BBS News. In his address, His Majesty the King said, "The Gelephu Mindfulness City will function like a large company with the people as its shareholders." His Majesty also announced that a major investment through Bitcoin sales will support the city's long-term investment. His Majesty shared that when international communities ask about GMC, His Majesty conveys that it is a shared vision grounded in integrity, mindfulness, and the well-being of both present and future generations. His Majesty shared that the GMC is also about building the world's first Buddhist city, one founded on devotion and compassion. The city will be Bhutan's offering to humanity, and Bhutan must rise to this responsibility. We have all the preconditions, the ingredients. We have legacy, we have an identity, we have institutions that can help build this. We have experience, we have the talent, and we have an abundance of knowledge. His Majesty shared that the recent Global Peace Prayer Festival offers an early glimpse of the spirit and purpose of the GMC. It will be a secure space for business deals and ventures, supported by Bhutan's strengths of stability, safety, and integrity. Asia holds the future, and we will build the gateway to Asia. In a very modest and humble manner, we would like to make a small contribution in unlocking the vast potential that exists in our region. But that requires an infrastructure to be built around it. We will build this center in GMC. ཏེ་ཨ་ནི་ཕྱི་གླིངཔ་ཚུ་ལུ་སླབ་དོ་ལགས། ཏེ་ཁོང་ལུ་སླབ་དོ་ལགས། But we will make sure that this financial instrument foundation will be built based on integrity, trust, loyalty, and above all, security. His Majesty said that while building the city, Bhutan will proceed with mindfulness and clear intent, ensuring the GMC becomes a place where purpose is valued as highly as profit or productivity. ཏེ་ཕྱི་གླིངཔ་ཚུ་གིས་དྲིཝ་མས། Your Majesty, you sound very confident. Where do you get your confidence from? ཟེར། ཏེ་ང་ཕྱི་གླིངཔ་ཚུ་ལུ་སླབ་དོ་ལགས། ང་བཅས་ར་མི་སེར་ལུ་བློ་གཏད་དེ་ཨིན་ཟེར། Because I trust my people ཟེར། My people's judgment, sensibility, determination, loyalty, we will always rise to the occasion. We want to succeed. I know that as long as my people stand firmly behind a common undertaking, we will succeed. ང་བཅས་ར་འབྲུག་པའི་མི་སེར་གྱིས་འགན་འབག་ཚུགས། ཕྱག་ཞུ་འོང་། ང་བཅས་རྩ་འགེངས་ཤིག་ཟེར། His Majesty said the success of the GMC rests on collective responsibility and shared purpose. With faith in the judgment, resolve, and loyalty of the Bhutanese people, His Majesty expressed confidence that the nation can rise to the challenge and prepare Bhutan to serve both its people and the world in the years ahead. Tashi Dekar, BBS News. The National Day was also a call for every Bhutanese to take shared ownership in carrying Bhutan's vision for Gelephu Mindfulness City to the world. During the royal address, His Majesty the King highlighted the project's deeper purpose beyond a physical city. His Majesty said it is a nation-building endeavor that prepares Bhutan for the future. During the address, His Majesty the King said concerns over ownership and stakes in Gelephu Mindfulness City have remained a deep worry since the project's inception. His Majesty said that more than 94% of GMC's land is state land, amounting to about 1 million acres, which will remain the collective property of the Bhutanese people, structured as shares in a large company. His Majesty highlighted that losing ownership of this land would put the country's independence and the wealth of future generations at risk. ཡབ་ཀྱི་ངོ་སྒང་ལུ་ས་གནང་མི་ཚུ་ས་མ་ཤོར་ཅིག། དབང་ཚད་བྱང་མ་བརྡབ་ཅིག། ཤུལ་མ་ལེགས་ཤོམ་འགྱོཝ་ད་ལུ་རྟིང་བདའ་ལུས་མ་ལུས་ཅིག། ག་དེ་དྲག་དྲག་ང་བཅས་ཀྱིས་རྒྱབ་ཐག་བཟུང་རྩ་འགེངས་གནས་སྐབས་བསྟུན་ཏེ་སྦེ་འབད་ཞིནམ་ད་མི་སེར་གྱི་རྒྱུ་དངོས་འདི་ཉམས་མ་བཅུག་པར་འཕར་དགོ་པས་ལགས། It must grow and expand. His Majesty added that without an innovative solution like this, there are risks of family disputes over land sales, illegal land transactions through fronting, and feelings of exclusion among those who do not own land in GMC. However, His Majesty announced that the land will be converted into shares owned by the people of Bhutan. GMC ཟེར་མི་འདི་ད་དཔྱེ་སྦེ་སླབ་པ་ཅིན་མདོར་བསྡུས་ཅིག་སྦེ་བཞག་པ་ཅིན་ཀམ་པ་ནི་སྦོམ་ཅིག་སྦེ་བཟོ་ད་གེ་ཟེར། ཏེ་ག་ར་གིས་ཤེས་ཨ་ནི་ཀམ་པ་ནི་སྦོམ་འདི་ཤེར་ཡོད། ཨ་ནི་ཤེར་འདི་ས་ཆ་དང་རྟགས་མཐུན་སྦེ་བཟོ་གེ་ཟེར། རོགས་མི་སེར་མར་ས་ཆ་ཡོད་པ་ཅིན་ག་ར་ལུ་ཁོང་ར་མ་བྱང་མ་ཤོར། ཤུལ་མ་ལེགས་ཤོམ་འགྱོ་ནི་དེ་གི་ཁེ་ཕན་འདི་རང་གི་ཨ་ལུ་བུ་ཚུ་གིས་བདོ་སྟེ་སྦེ་རྩིས་སྤྲོད་ཚུགས་པས། His Majesty also announced a landmark Bitcoin development pledge, committing up to 10,000 Bitcoin, worth around 1 billion US dollars, from sovereign reserves to support the long-term development of GMC. ན་ཧིང་གཞེས་ཧིང་ཅིག་ཁར་ང་ར་ཁ་ཐུག་ལས་བིཊ་ཀོའིན་ཟེར་མི་ཅིག་ཨ་ནི་འགོ་བཙུགས་ཅི་ཡོད་པ་ལགས། དེ་ང་འདི་ག་ར་གི་སེམས་ཁར་དོགས་པ་ཨིན་པས། མངམ་གིས་ཧ་ཡང་མི་གོ། ཉེན་ཁ་ཆེ་ཟེར། མ་མཛེསཔ་དྲག་ཟེར། ལྟ་མ་རོགས་ཁ་བཏང་འོང་ཟེར། ལ་ལུ་ཅིག་གིས་ཨ་ནི་བིཊ་ཀོའིན་ཟེར་མི་འདི་ང་གོ་ར་མ་གོ་ལགས་ཟེར། ག་ཅི་ཨིན་ན་སྨོ་ཟེར། ང་སླབ་པས། མེན་མེན་མེན་མེན། ཨ་ནི་འདི་ང་བཅས་གཙོ་བོ་བཏོན་དགོ། རྒྱལ་ཁབ་ཆུང་ཀུ་ལ་ཁ་ཚུ་གིས་རོགས་ལྷག་སྟེ་སྦེ་མནོ་བསམ་བཏང་དགོ་པས། བིཊ་ཀོའིན་འདི་རྩ་འགེངས་ཤིག། ལྟ་མ་སྐྱེ་ས་སྐྱེ་རུང་ཁྱད་མེད། ཉེན་ཁ་ང་འབག་འོང་། ཏེ་ཨ་ནི་ལེགས་ཤོམ་ཡར་སོ་ཡི་ཟེར། བིཊ་ཀོའིན་འདི་ལེ་ཤ་ཡོད། མི་སེར་གྱིས་རྡོ་ཏེ་མ་དངུལ་སྦེ་ཕར་དང་ཚུར་མ་བཏང་། བསྡམས་ཏེ་སྦེ་ར་བཞག་པས། འདི་ཁག་ཆེ་འོང་ཟེར། ད་ད་རིས་བིཊ་ཀོའིན་ཡོད་མི་ནང་ལས་སྒྲུང་གྲགས་ཅིག་བཏོན་ཏེ་སྦེ། Over 10,000 BTCs. We're looking at around $1 billion. The $1 billion འདི་ཅིག་གིས་ཨ་ནི་རྡོ་ཏེ་འདི་མར་ཇི་ཨེམ་སི་གི་ས་ཆ་ནང་སྦེ་བཙུགས་ནི་ཟེར། His Majesty said the investment is for the people and youth of Bhutan and for the nation as a whole, assuring that as long as GMC belongs to the people, both the country and every individual will prosper. This is Singye Dema, BBS News. His Majesty the King conferred the red scarf to Cabinet Secretary Kezang Deki and awarded Druk Thukse medals to Tasho Kinley Dorji and Dr. Tae Ing Seon. His Majesty also awarded the National Order of Merit medals to 14 individuals. ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཀེ་ཛ་བདེ་སྐྱིད་ག་ཏེ་ཡོད། His Majesty the King conferred the red scarf upon Kezang Deki in recognition of her distinguished service to the royal government. Tasho Kezang Deki began her career in the Department of Revenue and Customs and later served as RCSC Commissioner, Finance Secretary, and Director General of the Department of National Properties. First of all, I would like to say that this was not something I had expected. As you know, His Majesty always awards these scarves you know, at his discretion, and, you know, it's always a surprise. So I would like to say that today was a big surprise and a wonderful surprise for me with this award coming to me from His Majesty. I would also like to say that it is not just my own efforts, but it will be the efforts of my family who have supported me in being able to shoulder the responsibilities that I have been bestowed till now. And I commit to working even more hard and dedicating my service for the good of the country and nation. His Majesty the King conferred the Druk Thukse Medal upon Tasho Kinley Dorji for his outstanding contributions to journalism, media, and the promotion of gross national happiness. Tasho Kinley Dorji, the founding editor of Kuensel, played a pivotal role in establishing Bhutan's first national newspaper and advancing the field of journalism in the country. A former secretary of the erstwhile Ministry of Information and Communications, he has also made significant contributions as a writer on topics related to happiness, governance, and society. I'm still yet to understand what happened. It was such a surprise. But what it means, it looks like it means that I'll really have to do some work now. His Majesty the King conferred the Druk Thukse Medal upon Dr. Tae Ing Seon in recognition of his outstanding contributions to medicine and his dedicated service to Bhutan. Dr. Tae, a gynecological and oncological specialist with over three decades of experience, has been a strong supporter of Bhutan's healthcare development. He is actively involved in efforts to establish world-class medical centers in Bhutan, bringing his expertise and vision to strengthen the nation's medical infrastructure. I'm very, very honored, very, very touched. But the most touching moment is always when His and Her Majesty honor my wife. And they came by, they call out her name, and I'm very, very grateful to get this honor. This means a lot to me because the friendship bestowed upon me and my family from His Majesty and Her Majesty is beyond words. His Majesty the King awarded the National Order of Merit Gold to 12 individuals. His Majesty the King conferred the National Order of Merit Gold upon Tshewang Choden Wangdi in recognition of her dedicated service to the nation through over 40 years of distinguished service as an educator. Kiran Sundar, a teacher from India, was recognized for her lifetime's dedicated service and support in educating and guiding Bhutanese children. Lhadip Ugyen Nyima from Bumthang also received the gold medal for his more than 40 years of dedicated service in preserving Bhutan's cultural heritage. DHI CEO Ujjwal Deep Dahal was recognized for his outstanding contributions to Bhutan's economic and digital development. Khun Kampon Tansacha, an old friend of Bhutan, was recognized for his long-standing friendship and dedicated support to Bhutan. Dato Adam Toon, Bhutan's honorary consul in Melbourne, Australia, was awarded the gold medal for his long-standing friendship and dedicated support to Bhutan. Sabina Alkire was honored for her contributions to global poverty alleviation and her dedicated support and friendship to Bhutan. Swiss architect Fritz Baumgartner received the National Order of Merit Gold for his over 30 years of dedicated service to Bhutan's infrastructure and development projects. Julia Booth, Bhutan's honorary consul in New South Wales, Australia, was honored for her dedicated support and long-standing friendship with Bhutan and for strengthening Bhutan-Australia relations. His Majesty the King awarded gold medals to the families of Daphne Hodge Cunningham and Lucy Goulet in recognition of their long-standing support and friendship with Bhutan. Major General Tsencho Dorji was recognized for his dedicated service to the nation and to His Majesty the Fourth Druk Gyalpo. Similarly, Major General Sangay Thinley also received the gold medal for his dedicated and lifelong service to the nation and to His Majesty the Fourth Druk Gyalpo. His Majesty the King also awarded the National Order of Merit Silver posthumously upon late Tshering Penjor in recognition of his heroic and selfless act of courage in saving the lives of others. Tshering Penjor, aged 38, tragically lost his life while attempting to rescue two children from drowning in Australia. Karma Kelvin Dorji, a social worker from Trashiyangtse, was awarded the National Order of Merit Bronze for his service to the nation through volunteerism and unwavering support for vulnerable communities across Bhutan. This is Kinley Bita reporting from Bumthang. And that brings us to the end of this special coverage of the National Day celebrations from Bumthang. It has been a pleasure bringing you all the updates of the National Day celebrations live from the ground. From our team here in Bumthang, thank you for watching. Back to you, Phub. Thank you, Asia and Kipchu and the team in Bumthang for the comprehensive updates. The 118th National Day celebrations at the Wangdue Choling Palace have once again reflected the unity, pride and shared aspirations of the Bhutanese people. From the royal address outlining the vision for the GMC to the call for collective ownership in shaping Bhutan's future, today's celebrations have carried a powerful message of nation building and responsibility. As the nation came together to celebrate the 118th National Day today, the national flag rose not only across the country but far beyond its borders. From home to distant lands, Bhutanese people stood united in spirit as the fluttering flag turned distance into belonging and made the celebration meaningful, irrespective of how far they are from home. Closer to home, officials and staff of the Royal Bhutanese Embassy in New Delhi gathered for a flag hoisting ceremony to commemorate the day. They shared that the live telecast of His Majesty the King's address from Bumthang was the main highlight of the celebration. Likewise, around 300 Bhutanese came together in Vancouver, Canada, to mark the day. Celebrating our National Day while living abroad is both humbling and deeply emotional. Although we are far from Bhutan in distance, our sense of belongingness to the nation has been even stronger. National Day reminds us that being Bhutanese is not defined by the geography, but by the values we carry in our hearts. Similarly, half across the world, the Bhutanese diaspora in Australia united across different states, reconnecting with their roots through traditional performances and shared pride to celebrate the National Day. On behalf of all my fellow Bhutanese in Canberra, I would like to wish everyone a very happy National Day. Everyone is dressed in our national attire, filled with excitement to celebrate this day. Everything we celebrate and perform reflects our identity. Although we are far from home, our hearts remain with Bhutan. We therefore extend our heartfelt congratulations on this auspicious occasion. མི་དང་གཅིག་ཁར་སྦེ་བཀྲ་ཤིས་བདེ་ལེགས་ཞུ་དོ་ལགས། དེ་བཟུམ་སྦེ་ད་ལྟོ་ཚུན་ཚོད་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་འདི་ཚུ། We consider this day a very special occasion to listen to His Majesty's address and to offer prayers and gratitude to the Wangchuck dynasty for their unwavering efforts in building peace and prosperity in the country. ཡོད་པའི་གི་ཏེ་ཉིནམ་ཅིག་སྦེ་ང་བཅས་དེ་སྦེ་བརྩི་དོ་ཟེར། Likewise, Bhutanese in Belgium, under the embassy's umbrella, gathered at a reception last night and continued celebrations today, honoring how far Bhutan has come as a nation. I'm very excited and very happy to celebrate National Day somewhere in the middle of Europe, like 7,000 kilometers away from home, and it makes me feel more home, like seeing Bhutanese people around me, Bhutanese flag, Bhutanese national dress. From Bumthang to different shores, the message is the same. Bhutan lives wherever its people carry its values, its traditions, and its love for home. With additional information from Sangay Chozom, this is Devika Pradhan for BBS News. A recap of the main stories. Their Majesties grace 118th National Day celebrations in Bumthang. His Majesty announces shareholder model and Bitcoin funding for GMC. And His Majesty confers red scarf and national honours on distinguished individuals. In the weather forecast, partly cloudy weather is expected over the country during the next 3 days. That ends the news from BBS. Thank you for being with us. See you next time with more news and updates. ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་གླིང་ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་དབང་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད། The Druk Holding and Investments Limited and the group joined the nation in offering their heartfelt felicitations and prayers on the joyous occasion of the 118th National Day of the Kingdom of Bhutan. May our nation continue to flourish under the benevolent leadership of Their Majesties. On the joyous and auspicious occasion of the 118th National Day, the Dzongkhag administration and the people of Punakha Dzongkhag extend their warmest felicitations and heartfelt greetings to His Majesty the King, Her Majesty the Gyaltsuen, members of the royal family, and the people of Bhutan. On this historic occasion, the people of Punakha Dzongkhag humbly reaffirm their unwavering loyalty and steadfast commitment to the sacred service of Tsa Wa Sum and pledge to contribute earnestly towards the continued progress and well-being of the kingdom. The Dzongkhag administration, Rabdey civil servants, business community, students and the people of Zhemgang Dzongkhag joined the nation in celebrating the 118th National Day of Bhutan. On this joyous occasion, they wish His Majesty a very happy and long life and rededicate themselves to the service of Tsa Wa Sum. May the people of Pelden Drukpa enjoy peace and harmony under His Majesty's noble guidance and dynamic leadership. On the momentous occasion of the 118th National Day, the board, management, and employees of Bhutan Development Bank join the nation in expressing their profound gratitude for the enduring peace, fundamental unity, and remarkable progress ushered in under the visionary and benevolent leadership of the glorious Wangchuck Dynasty. May our beloved nation continue to thrive in peace, harmony, and boundless progress. The management and the employees of Khesar Gyalpo University of Medical Sciences of Bhutan join the nation in celebrating this joyous occasion of the 118th National Day celebration of the Kingdom of Bhutan. They offer prayers for everlasting peace and prosperity in the kingdom and pledge to contribute towards achieving the goal of the gross national happiness. Further, they rededicate themselves to the service of the Tsawa Sum with utmost loyalty and dedication for all times to come. On the joyous occasion of Bhutan's 118th National Day, the board, management and staff of the Royal Monetary Authority of Bhutan joined the nation in celebration. They pay heartfelt tribute to the Wangchuck Dynasty for their visionary leadership and enduring guidance, which continue to safeguard our sovereignty and nurture the well-being of our people. They honor the rich heritage, values and traditions that define our country and extend sincere wishes to all Bhutanese for lasting unity, peace, prosperity and the continued well-being of our beloved kingdom. The management and employees of Gelephu Thromde joined the nation and the people of Bhutan in celebrating the 118th National Day. On this joyous and auspicious occasion, they offer heartfelt prayers and extend their warmest wishes for the enduring happiness and well-being of all Bhutanese people. They reaffirm their sacred dedication and pledge to serve the Tsawa Sum with unwavering commitment, steadfast loyalty, and wholehearted devotion. On the joyous occasion of the 118th National Day celebration, the Speaker, members, and staff of the National Assembly of Bhutan humbly rededicate their unwavering loyalty and steadfast commitment to the service of Tsawa Sum. With deep reverence, they also express their heartfelt gratitude for the immeasurable sacrifices and visionary leadership of our successive benevolent monarchs, whose leadership has ensured enduring peace, harmony, and prosperity for our nation. Pelden Drukpa Gelong. On this momentous and joyous occasion of the 118th National Day of Bhutan, the Bhutan Infocomm and Media Authority, BICMA, joins the nation in offering our sincerest wishes and solemn prayers for the everlasting peace, prosperity, and happiness of our beloved kingdom. We pay our humble tribute and express our deepest gratitude to our successive and benevolent monarchs, whose unwavering dedication, wisdom, and selfless service have guided our nation towards progress and stability. Their visionary leadership continues to be a beacon of inspiration for all. We humbly dedicate ourselves to the service of Tsawa Sum with unwavering loyalty, dedication, and sincerity, and affirm our commitment to fulfilling our mandates with integrity and to contributing meaningfully to Bhutan's continued progress and well-being. The Rinpung Rabdey, Judiciary, Armed Forces, Local Government, Dzongkhag Administration and the people of Paro joins the nation in celebrating the joyous occasion of the 118th National Day. In remembering our great history and the selfless services of our monarchs, we pray for the continued peace and prosperity for our country for all times to come. On the auspicious occasion of the 118th National Day, the GovTech Agency proudly joins the nation in celebrating 118 years of unity, progress, and national resilience under the enlightened leadership of our beloved monarchs. In this spirit, they remain dedicated to leading the digital transformation of the country to serve with unwavering loyalty and dedication to the Tsawa Sum. They pray for enduring peace, prosperity, and the continued well-being of our people under the visionary and compassionate guidance of His Majesty the King. Pelden Drukpa Gelong. On this joyous occasion of 118th National Day, the Rabdey, civil servants, business community and the people of Samdrup Jongkhar Dzongkhag join the nation in offering their heartiest prayers for everlasting peace and dynamic leadership of our beloved kings. On this opportune moment, they rededicate their loyalty, integrity, and commitment to serve the Tsawa Sum with renewed zeal and energy. On the joyous and auspicious occasion of the 118th National Day, the high-quality thangka respectfully joins the nation in celebrating this historic day by reaffirming its unshakable loyalty and sincere dedication to the sacred ideals of Tsawa Sum. With profound humility and gratitude, they pays homage to the immeasurable sacrifices, enlightened vision, and compassionate leadership of our successive benevolent monarchs, whose wisdom and guidance have bestowed lasting peace, unity, and prosperity upon the kingdom. On the joyous occasion of the 118th National Day, the Circle Tyre joins the people of the kingdom in extending heartfelt prayers for continued peace, prosperity, and well-being. On this significant occasion, they reaffirm their unwavering loyalty, integrity, and dedication to serving the Tsawa Sum with renewed enthusiasm and commitment. As the nation celebrates the National Day, the entire family of Troe Luyang humbly joins the nation in offering their prayers for the Wangchuck dynasty for ensuring continued peace and tranquility in the kingdom and its people. They once again reiterate their selfless services for the nation. May the people of this country continue to prosper under the benevolent leadership of His Majesty the King. The Samdrup Jongkhar Thromde joins the nation in celebrating the 118th National Day. They express their heartfelt gratitude to the visionary Wangchuck dynasty for leading Bhutan into an era of peace, stability, and prosperity. On this momentous occasion, they offer their sincere prayers for the continued progress of our kingdom under the wise leadership of His Majesty the Druk Gyalpo Jigme Khesar Namgyel Wangchuck. The Thromde reaffirms its steadfast loyalty to the Tsawa Sum and renews its commitment to serve for all time to come. The board, management, and employees of the Bhutan Broadcasting Service proudly join the nation in celebrating the 118th National Day of the Kingdom of Bhutan. On this historic and sacred occasion, the BBS family humbly rededicates ourselves to the noble service of the Tsawa Sum, renewing our unwavering loyalty and steadfast devotion under the enlightened and far-sighted leadership of the illustrious Wangchuck dynasty. With hearts filled with gratitude and patriotism, we pledge to uphold the values, unity, and sovereignty of our beloved kingdom for all times to come. The College of Science and Technology announces vacancies for the post of seven assistant or associate lecturer on contract, one assistant research officer, one assistant librarian, and lab technician on regular appointment. Interested candidates who meet the eligibility criteria may submit the applications online to the College of Science and Technology within 31st of December 2025. Please note that the criteria will not apply for those with minimum of 5 years of experience. For further details of the position and for online application, please visit https://cst.edu.bt/. The Dzongkhag Administration of Samdrup Jongkhar informs the general public that the 11th annual Dzongkhag Moenlam Chenmo will be held from 20th to 25th December, corresponding to the first to fifth day of the 11th month of the Bhutanese calendar. The prayer ceremony will be presided over by the Venerable Lam Neten of Samdrup Jongkhar Rabdey. On 26th December, there will be a Kawang, and in this regard, all devotees are cordially invited to come along with plates and cups on the evening of 19th December 2025. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་ཡུལ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་དབང་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད། The Druk Holding and Investments Limited and the group join the nation in offering their heartfelt felicitations and prayers on the joyous occasion of the 118th National Day of the Kingdom of Bhutan. May our nation continue to flourish under the benevolent leadership of Their Majesties. On the joyous and auspicious occasion of the 118th National Day, the Dzongkhag administration and the people of Punakha Dzongkhag extend their warmest felicitations and heartfelt greetings to His Majesty the King, Her Majesty the Gyaltsuen, members of the royal family, and the people of Bhutan. On this historic occasion, the people of Punakha Dzongkhag humbly reaffirm their unwavering loyalty and steadfast commitment to the sacred service of Tsawa Sum and pledge to contribute earnestly towards the continued progress and well-being of the kingdom. The Dzongkhag administration, Rabdey civil servants, business community, students, and the people of Zhemgang Dzongkhag joined the nation in celebrating the 118th National Day of Bhutan. On this joyous occasion, they wish His Majesty a very happy and long life and rededicate themselves to the service of Tsawa Sum. May the people of Pelden Drukpa enjoy peace and harmony under His Majesty's noble guidance and dynamic leadership. On the momentous occasion of the 118th National Day, the board, management, and employees of Bhutan Development Bank joined the nation in expressing their profound gratitude for the enduring peace, fundamental unity, and remarkable progress ushered in under the visionary and benevolent leadership of the glorious Wangchuck Dynasty. May our beloved nation continue to thrive in peace, harmony, and boundless progress. The management and the employees of Khesar Gyalpo University of Medical Sciences of Bhutan joined the nation in celebrating this joyous occasion of the 118th National Day celebration of the Kingdom of Bhutan. They offer prayers for everlasting peace and prosperity in the kingdom and pledge to contribute towards achieving the goal of the gross national happiness. Further, they rededicate themselves to the service of the Rtsa Ba Sum with utmost loyalty and dedication for all times to come. On the joyous occasion of Bhutan's 118th National Day, the board, management and staff of the Royal Monetary Authority of Bhutan joined the nation in celebration. They pay heartfelt tribute to the Wangchuck Dynasty for their visionary leadership and enduring guidance, which continue to safeguard our sovereignty and nurture the well-being of our people. They honor the rich heritage, values and traditions that define our country and extend sincere wishes to all Bhutanese for lasting unity, peace, prosperity and the continued well-being of our beloved kingdom. The management and employees of Gelephu Thromde joined the nation and the people of Bhutan in celebrating the 118th National Day. On this joyous and auspicious occasion, they offer heartfelt prayers and extend their warmest wishes for the enduring happiness and well-being of all Bhutanese people. They reaffirm their sacred dedication and pledge to serve the Rtsa Ba Sum with unwavering commitment, steadfast loyalty, and wholehearted devotion. On the joyous occasion of the 118th National Day celebration, the Speaker, members, and staff of the National Assembly of Bhutan humbly rededicate their unwavering loyalty and steadfast commitment to the service of Rtsa Ba Sum. With deep reverence, they also express their heartfelt gratitude for the immeasurable sacrifices and visionary leadership of our successive benevolent monarchs, whose leadership has ensured enduring peace, harmony, and prosperity for our nation. དཔལ་ལྡན་འབྲུག་པ་རྒྱལ་ལོ། On this momentous and joyous occasion of the 118th National Day of Bhutan, the Bhutan Infocomm and Media Authority, BIGMA, joins the nation in offering our sincerest wishes and solemn prayers for the everlasting peace, prosperity, and happiness of our beloved kingdom. We pay our humble tribute and express our deepest gratitude to our successive and benevolent monarchs, whose unwavering dedication, wisdom, and selfless service have guided our nation towards progress and stability. Their visionary leadership continues to be a beacon of inspiration for all. We humbly dedicate ourselves to the service of Rtsa Ba Sum with unwavering loyalty, dedication, and sincerity, and affirm our commitment to fulfilling our mandates with integrity and to contributing meaningfully to Bhutan's continued progress and well-being. The Rinpung Rabdey, Judiciary, Armed Forces, Local Government, Dzongkhag Administration, and the people of Paro joins the nation in celebrating the joyous occasion of the 118th National Day. In remembering our great history and the selfless services of our monarchs, we pray for the continued peace and prosperity for our country for all times to come. On the auspicious occasion of the 118th National Day, the GovTech Agency proudly joins the nation in celebrating 118 years of unity, progress, and national resilience under the enlightened leadership of our beloved monarchs. In this spirit, they remain dedicated to leading the digital transformation of the country to serve with unwavering loyalty and dedication to the Rtsa Ba Sum. They pray for enduring peace, prosperity, and the continued well-being of our people under the visionary and compassionate guidance of His Majesty the King. དཔལ་ལྡན་འབྲུག་པ་རྒྱལ་ལོ། On this joyous occasion of 118th National Day, the Rabdey, civil servants, business community, and the people of Samdrup Jongkhar Dzongkhag join the nation in offering their heartiest prayers for everlasting peace and dynamic leadership of our beloved kings. On this opportune moment, they rededicate their loyalty, integrity, and commitment to serve the Rtsa Ba Sum with renewed zeal and energy. On the joyous and auspicious occasion of the 118th National Day, the high-quality thangka respectfully joins the nation in celebrating this historic day by reaffirming its unshakable loyalty and sincere dedication to the sacred ideals of Rza ba Sum. With profound humility and gratitude, they pays homage to the immeasurable sacrifices, enlightened vision, and compassionate leadership of our successive benevolent monarchs, whose wisdom and guidance have bestowed lasting peace, unity, and prosperity upon the kingdom. On the joyous occasion of the 118th National Day, the Circle Tyre joins the people of the kingdom in extending heartfelt prayers for continued peace, prosperity, and well-being. On this significant occasion, they reaffirm their unwavering loyalty, integrity, and dedication to serving the Rza ba Sum with renewed enthusiasm and commitment. As the nation celebrates the National Day, the entire family of Troy Luyang humbly joins the nation in offering their prayers for the Wangchuck dynasty for ensuring continued peace and tranquility in the kingdom and its people. They once again reiterate their selfless services for the nation. May the people of this country continue to prosper under the benevolent leadership of His Majesty the King. The Samdrup Jongkhar Thromde joins the nation in celebrating the 118th National Day. They express their heartfelt gratitude to the visionary Wangchuck dynasty for leading Bhutan into an era of peace, stability, and prosperity. On this momentous occasion, they offer their sincere prayers for the continued progress of our kingdom under the wise leadership of His Majesty the Druk Gyalpo Jigme Khesar Namgyel Wangchuck. The Thromde reaffirms its steadfast loyalty to the Rza ba Sum and renews its commitment to serve for all time to come. The board, management and employees of the Bhutan Broadcasting Service proudly join the nation in celebrating the 118th National Day of the Kingdom of Bhutan. On this historic and sacred occasion, the BBS family humbly rededicates ourselves to the noble service of the Rza ba Sum, renewing our unwavering loyalty and steadfast devotion under the enlightened and far-sighted leadership of the illustrious Wangchuck dynasty. With hearts filled with gratitude and patriotism, we pledge to uphold the values, unity, and sovereignty of our beloved kingdom for all times to come. Happy 118th National Day. May our country continue to grow in peace, happiness and unity. Wishing everyone pride and joy as we celebrate this special day. On this auspicious 118th National Day, I speak on behalf of the youth with heart full of gratitude, and we offer our deepest reverence and thanks to the Wangchuck dynasty. On this special day, we would like to extend our heartfelt wishes. His Majesty's unwavering dedication and support to the well-being of Bhutan and its people inspires us all. Under his wise and compassionate leadership, Bhutan has flourished, staying true to its values while progressing into a brighter future. Many years of prosperity. Tashi delek. I'd like to affirm that whatever I do in my life, I will do it for the benefit of my country and for the enduring peace and prosperity of nations. I wish prosperity, unity, and progress for many more years to come. Tashi delek. ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་བི་ནོད་རའི་གིས་འཐེན་ཏེ་ཡོད་པའི་གི་རྒྱལ་གླུ་འདི་ག་ནི་བ་ཐུགས་སྤྲོ་བ་ཆེ་ཏོག་ཏོ་གི་སྒོ་ལས་སྦེ་སྙན་འབུལ་ཕུལ་ཚརཝ་དང་གཅིག་ཁར་ལུ་ཏེ་ད་ཅི་དྲོ་པ་ཆུ་ཚོད་10ལས་སྦེ་ད་ལྟོ་ཏེ་ཆུ་ཚོད་1དང་སྐར་མ་50ཚུན་ལས་རིམ་འདི་ཚུ་གོ་རིམ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུ་མི་པདྨ་འོད་ཟེར་ངེ་གི་འབྲེལ་ཡོད་ཀྱི་དུས་ཚོད་འདི་ད་ལྟོ་སྐབས་ཐོབ་ཅིག་ཚང་སོངམ་ལས་བརྟེན་ཏེ་གི་སྦེ་འཕྲོ་མཐུད་དེ་ར་ཏེ་ཨ་ཞིམ་འདི་གི་ཕྱོགས་སྒྲིག་གི་ཁ་ཐུག་ལས་ལས་རིམ་འདི་ཚུ་གཅིག་བ་གཅིག་སྤྲོ་བ་ཆེ་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྦེ་གོ་རིམ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་ལྟོ་གི་གླུ་གཞས་འདི་འབད་བ་ཅིན་སྐྱབས་རྗེ་མཁན་པོ་ཟེར་མི་གི་གླུ་གཞས་བསོད་ནམས་རྡོ་རྗེ་དང་ཆ་རོགས་ཚུ་གིས་འཐེན་ཏེ་ཡོད་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་སྙན་གསན་གནང་།